ܦܪ̈ܓܢܢ ܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܒܬܚܪܙܬܐ ܓܠܒܐ ܕܝܠܢܝܬܐ ܐܕܝܘܡܐ، live ܟܐ ܚܙܝܬ ܠܗ ܒܘ Facebook، ܒܘ YouTube، ܟܐ ܚܙܝܬ ܠܗ ܒܣܘܒܪܘ TV، ܒܘ ܩܢܠ ܕܘ ܬܠܒܙܝܘܢ ܕܝ ܥܕܬܐ ܕܢܝܣܪܝܬܐ ܐܪܬܘܕܘܟܣܝܬܐ، ܘܟܐ ܚܙܝܬ ܠܗ ܒܥܝܢܝ ܙܒܢܐ ܒ AMB Sat، ܟܐ ܡܦܪܣ ܥܠ satellite، تقريبا ܥܠ ܒܪܝܬܐ ܟܠܗ. ܐܝ ܬܚܪܙܬܐ ܕܢ ܕܐܕܝܘܡܐ ܐܟ ܕܨܡܐ ܠܢ annonce ܐܕܝܘܡܐ ܘܡܩܡ ܒܟܡܐ ܝܘܡ̈ܐ ܒܕܗܘܐ ܠܗ ܐܘ annonce ܥܠ ܦܘܠܓ̈ܐ ܕܟܐ ܗܘܐ ܒܓܘ ܕܝ ܥܕܬܐ، ܡܝ ܥܕܬܐ ܣܘܪܝܝܬܐ. ܩܝܘ ܟܐ ܗܘܢ، ܥܠ ܐܝܢܐ أساس ܟܐ ܗܘܢ، ܐܫܝܐ ܝܠܢܝ ܓܡܫܓܘܪ ܝܢܐ. ܒܘ ܡܟܬܒ ܙܒܢܐ ܕܘ ܥܡܐ ܕܢ، ܕܝ ܥܕܬܐ ܕܢ ܟܘܕܥܝܢܐ ܗܘܝ ܦܘܠܓ̈ܐ ܓܠܒܐ، ܩܠܐ ܕܬܐܘܠܘܓܝܐ، ܩܠܐ ܕܫܠܛܢܘܬܐ ܕܣܡܐ، ܐܝ ܬܘܕܝܬܐ، ܐܗܐ ܥܕܬܘܬܐ ܕܐܒܝܥܝ ܡܣܬܥܡܠܢܗ ܠܡܨܠܚܬܐ ܕܦܠܓܝ ܐܗܐ ܥܕܬܘܬܐ ܕܘ ܥܡܐ ܕܢ، ܐܝ ܥܕܬܐ ܕܘ ܥܡܐ ܕܢ. ܡܝ ܣܒܒ̈ܐ ܡܫܚܠܦ̈ܐ. ܒܣ ܐܘܥܕܐ ܒܐܘܪܘܦܐ ܒܚܐܪܘܬܐ ܟܡ ܕܘܡܝ ܐܗܐ ܦܘܠܓܐ ܐܢܝ ܡܝ ܣܒܒ̈ܐ غير. ܗܢܝ ܡܢ ܐܢܝ ܩܝܘ ܟܐ ܗܘܢ، ܐܝ ܙܒܘܬܐ ܕܝ ܬܚܪܙܬܐ ܕܢ ܗܬܐ ܝܘ. ܓܕ ܐܟ ܕܣܡܐ ܠܢ annonce ܐܝ ܬܚܪܙܬܐ، ܟܬܠܢ ܬܪܝ ضيف̈ܐ ܓܠܒܐ ܡܝܩܪ̈ܐ ܥܡܝܢܐ ܡܝ ܥܕܬܐ ܣܘܪܝܝܬܐ، ܡܚܘܝܢܐ ܗܢ ܟܣܬܐ ܡܝܕܝܢܢ ܒܨܪܬܐ، سيدنا ܡܪܝ ܐܢܬܝܡܘܣ ܓܐܟ ܝܥܩܘܒ، ܡܝ ܦܛܪܝܪܟܘܬܐ ܡܘܫܡ ܡܝ ܣܘܪܝܐ، ܘܦܘܠܘܣ ܒܪ ܬܘܡܐ، ܐܘܢܓܠܝܘ، ܩܪܝܘ، ܒܫܪܢܐ ܕܘ ܡܓܠܝܘܢ، ܡܝ ܥܕܬܐ ܐܪܡܝܬܐ ܫܪܝܬܐ. ܐܘܕܐ ܒܬ ܥܡ ضيف̈ܐ ܕܢ ܓܣܝܡܝܢܐ ܠܗ. ܒܩܡܝܬܐ، ܡܩܡ ܕܥܒܪܝܢܐ ܡܠܬܐ ܩܡܝܬܐ ܥܒܪܬܐ، سيدنا، ܒܫܝܢܐ ܐܬܬ ܓܠܒܐ ܠܐܣܝܪܝܐ TV، ܐܘܠܢܐ ܩܝܘ ܟܐ ܚܙܝܢܐ ܠܘܟ ܥܡܝܢܐ، ܒܣ ܒܥܝܢܝ ܙܒܢܐ ܟܢܟܘ ܒܘ ܬܠܒܙܝܘܢ ܕܘܟ ܣܬܐ، ܒܘ ܬܠܒܙܝܘܢ ܕܝ ܥܕܬܐ ܣܬܐ، سيدنا، ܒܫܝܢܐ ܐܬܬ. ܐܬܠܒܙܝܘܢ ܟܠܗ ܬܠܒܙܝܘܢ ܕܢ، ܟܠܗ ܕܘ ܥܡܐ ܣܘܪܝܝܐ، ܐܠܗܐ ܒܪܟ ܥܠܝܟ، ܬܘܕܝ ܣܓܝ. ܬܘܕܝ ܓܠܒܐ. ܬܘܕܝ. ܡܝܩܪܐ ܦܘܠܘܣ، ܐܬ ܣܬܐ ܓܠܒܐ ܒܫܝܢܐ ܐܬܬ ܠܐܣܝܪܝܐ TV، ܠܐ ܬܝܘ ܐܝ ܩܡܝܬܐ، ܒܣ ܐܘܠܢܐ ܩܐ ܗܘܟܐ ܥܠ ܕܪܒܐ ܚܝܐ live ܟܐ ܡܝܣܡ، ܐܟ ܕܡܪܘܐ ܠܢ ܓܡܝܕܝܢܐ ܫܝܘܠܐ ܕܘ ܥܡܐ ܣܬܐ ܗܪܟܐ، ܒܫܝܢܐ ܐܬܬ. ܬܘܕܝ ܓܠܒܐ ܕܡܩܒܠܟܘ ܠܢ ܘܕܣܝܡܝܬܘ ܐܝ ܡܩܒܠܢܘܬܐ ܥܡܝܢܐ، ܐܠܢ ܦܨܝܚܘܬܐ ܪܒܬܐ ܝܘ، ܘܬܘܕܝ ܣܓܝ ܠܘ ܚܣܝܘܣܐ ܕܐܒܥ، ܕܝܬܘ ܡܩܒܠ ܕܝܠܢ ܡܫܓܘܠܝܢܐ ܐܝ ܚܘܒܐ ܕܘ ܡܪܐ ܕܢ ܝܫܘܥ ܡܫܝܚܐ. ܟܡܢܐ ܗܘܟܐ ܣܝܡܝܢܐ، ܝܥܢܝ ܐܝ ܙܒܘܬܐ ܗܝܡܢܘܬܐ ܝܘ، ܐܝ ܥܕܬܐ ܝܘ، ܒܩܡܝܬܐ ܓܕ ܗܘܐ ܓܠܒܐ ܛܒܐ ܒܠܟܐ ܕܒܕܝܢܐ ܒܨܠܘܬܐ، سيدنا ܘܡܝܩܪܐ ܦܘܠܘܣ، ܡܢ ܟܡܝܬܘ؟ ܫܝܢܐ. ܗܐ، ܓܠܒܐ ܫܦܝܪܐ، ܡܨܠܝܢܐ. ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܘܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܡܫܟܪܝܢܐ ܠܘܟ ܝܐ ܡܪܝܐ ܐܠܗܐ، ܒܘܟܬܢ ܘܒܟܠ وقت. ܗܬ ܟܬܝܒܐ ܐܠܘܟ يا رب، إنه ܟܠ ܡܕܝ ܛܒܐ ܘܒܒܐ ܟܘܣܐ ܡܢ ܓܒܐ ܘܒܒܐ ܕܢ ܢܘܗܪ̈ܐ. ܘܗܬ ܘܒܒܝ ܕܢ ܗܬ ܕܡܪܠܘܟ ܘܡܘܥܕܠܘܟ، ܛܠܒܘ ܓܕ ܚܙܝܬܘ، ܢܩܫܘ ܘܬܪܥܐ ܓܕ ܡܦܬܚ ܐܠܟܘ. ܐܚܢܐ ܣܬܐ ܐܕܝܘܡܐ ܐܬܝܢܐ ܠܐܪܟܐ، ܦܬܚܝܢܐ ܠܗ ܒܝܢܐ ܩܡ ܥܡܐ ܟܠܗ ܘܦܝܡܝܢܐ ܡܠܝܐ ܬܘܕܝܬܐ ܐܠܘܟ ܝܐ ܡܪܝܐ ܐܠܗܐ، ܥܠ ܛܘܒܬܐ ܘܥܠ ܒܪܟܬܐ، ܥܠ ܟܠ ܡܕܝ ܕܟܬ ܒܚܝ̈ܐ ܕܢ، لأنه ܟܠ ܡܕܝ ܛܒܐ ܡܢ ܓܒܘܟ ܝܘ، ܡܢ ܨܝܕܘܟ ܝܘ. ܗܬ يا رب ܕܟܬܝܒܐ ܥܠ ܐܫܡܘܟ، ܝܫܘܥ ܡܫܝܚܐ ܗܝܐ ܝܘ، ܗܝܐ ܝܘ، ܐܣܡܠ ܘܐܕܝܘܡܐ ܘܪܡܚܠ. ܘܐܣܡܠ يا رب ܡܗܠܟܬ ܗܘܐ ܒܝܪܥܐ، ܣܝܡܬ ܗܘܐ ܛܘܒܬܐ ܥܡܘ ܥܠܡܐ ܟܠܗ. ܡܢ ܫܘܝܠ ܗܘܐ ܡܢܘܟ ܠܐ ܡܕܥܪܬ ܗܘܐ ܝܠܗ ܚܠܝܐ. ܡܢܝܚܬ ܗܘܐ ܐܟܐ ܗܘܐ. ܣܝܡܬ ܗܘܐ ܟܠ ܡܕܝ ܛܒܐ ܥܡܝܗ. ܡܘܚܐ ܐܕܝܘܡܐ ܐܝ ܨܠܘܬܝ ܕܝ ܛܠܒܢܐ ܠܘܟ، إنه ܕܐܣܬ ܘܣܝܡܬ ܛܘܒܬܐ ܥܡܝܢܐ ܒܩܡܝܬܐ، ܥܡ ܗܝܡܢ̈ܐ ܟܠܗ ܕܟܚܙܢ ܘܕܟܚܝܪܐ ܥܠܝܢܐ ܘܟܫܡܥܝ. ܛܠܒܢܐ ܡܢܘܟ يا رب، ܡܘܫܬܐ ܕܝܡܝܢܝܬܘܟ ܡܠܝܬܐ ܪ̈ܚܡܐ ܘܚܢܢܐ، ܘܕܡܘܠܬ ܠܢ، ܕܡܘܠܬ ܐܠܗ ܒܘܬܝ ܕܢ ܒܪܘܚܐ ܕܘܟ ܩܕܝܫܐ، ܘܕܡܩܕܫܬ ܠܢ ܟܠܝܢܐ. يا رب، ܐܠܘܟ ܟܛܠܒܝܢܐ ܘܫܡܝ ܕܘܟ ܡܒܪܟܐ، ܕܟܬܝܒܐ ܐܥܠܝ ܐܢܘ ܠܝܬܘ ܐܫܡܘ ܚܪܝܢܘ. ܠܐ ܠܬܚܬ ܡܝ ܫܡܝܘ ܗܝܘ، ܠܐ ܠܬܚܬ ܡܝ ܫܡܝܘ ܗܝܘ ܠܢܘܫ̈ܐ ܟܠܗ، ܘܐܝܒܗ ܟܚܠܨܝܢܐ ܐܠܐ ܒܐܘ ܫܡܢܘ ܘܡܒܪܟܘ ܐܫܡܐ ܕܡܘܪܢ ܝܫܘܥ ܡܫܝܚܐ. ܡܘܚܐ ܝܐ ܡܘܪܝ ܐܠܗܘ ܟܛܠܒܢܘ ܠܘܟ ܐܢܘ ܕܦܬܚܬ ܐܠ ܠܒܘ̈ܐ ܣܝܕܢ، ܘܕܡܚܬܬ ܐܫܬܓܠܝܕܘܟ ܒܦܝܡܢ ܘܒܠܫܘܢܝܕܢ. ܠܐܢܘ ܗܬ ܐܡܪܠܘܟ: ܒܘ ܙܒܢܘ ܠܘ ܙܝܥܝܬܘ، ܐܘܢܘ ܟܡܚܬܢܘ ܐܫܬܓܠܝܐ ܒܦܝܡܝܟܘ. ܡܬܝܩܢܝܢܐ ܟܠܝܢܐ ܐܕܝܘܡܐ ܕܟܬܬ ܚܐܕܝܪܘ ܒܝܢܘܬܝܢܐ، ܠܘ ܠܐܢܘ ܐܚܢܐ ܕܟܬܢܐ أهل ܘمستاهل ܠܘ ܡܕܢܘ، ܐܠܘ ܝܐ ܪܒ ܠܐܢܘ ܘܥܕܝܕܘܟ ܐܡܪܠܗ، ܟܠ ܡܢ ܡܫܬܡܥ ܠܗ ܬܪܝ ܐܘ ܬܠܘܬܘ، ܡܟܢܫ ܬܪܝ ܐܘ ܬܠܘܬܘ ܩܢܘܡ̈ܐ، ܬܡܘ ܟܬܘܝܢܘ ܒܝܢܘܬܝܢܐ. ܡܘܚܐ ܟܛܠܒܢܘ ܠܘܟ ܐܕܝܘܡܐ، ܠܘ ܠܓܢܝ، ܐܠܘ ܠܓܢ ܐܘ ܫܡܝܕܘܟ ܘܡܒܪܟܘ، ܐܘ ܫܡܝܕܘܟ ܕܟܬܝܘ ܡܥܠܝܢܐ ܠܗ ܟܠܝܢܐ ܥܠ ܠܒܘ̈ܐ ܣܝܕܢ، ܥܠ ܥܕܬܘ̈ܐ ܣܝܕܢ، ܥܠ ܢܥܝܡܝܕܢ، ܥܠ ܒܘܬܝܕܢ، ܥܠ ܟܠ ܡܕܐ ܡܥܠܝܢܐ ܐܘ ܫܡܢܘ ܘܡܒܪܟܘ. ܟܬܝܒܘ ܝܘ ܝܐ ܡܘܪܝ ܐܠܗܘ ܕܡܢܩܨܢܘ ܐܘܢܘ ܓܢ ܗܘܝܘ ܕܙܘܝܕ. ܘܡܘܚܐ ܐܕܝܘܡܐ ܠܓܢ ܐܘ ܫܡܝܕܘܟ ܘܡܒܪܟܘ، ܠܓܢ ܐܘ ܫܘܒܘܪܘ ܕܝ ܥܕܬܝܕܘܟ ܟܡܨܠܝܢܘ ܒܫܡܐ ܕܡܘܪܢ ܝܫܘܥ ܡܫܝܚܐ. ܗܘ ܕܐܡܪܠܗ: ܟܠ ܡܢ ܕܛܠܒܝܬܘ ܠܗ ܡܘ ܒܒܝܕܝ ܒܐܘ ܫܡܝܕܝ، ܟܬܘܠܟܘ. ܘܐܘܢܘ ܣܬܐ ܒܐܘ ܫܡܢܘ ܘܡܒܪܟܘ ܟܛܠܒܢܘ ܐܕܝܘܡܐ، ܕܕܥܝܢܐ ܐܘ ܫܪܘܪܘ، ܕܕܥܝܢܐ ܐܘ حق. ܟܬܝܒܘ ܐܥܠܗ ܕܕܥܝܬܘ ܐܘ ܫܪܘܪܘ، ܐܘ ܫܪܘܪܘ ܟܣܘܝܡܟܘ ܚܐܪ̈ܐ، ܝܥܢܝ ܟܬܘܝܬܘ ܚܐܪ̈ܐ، ܓܝܠܦܝܬܘ ܕܝܕܥܝܬܘ ܡܢܝ ܐܘ ܫܪܘܪܘ. ܒܐܘ ܫܡܢܘ ܘܡܒܪܟܘ ܟܛܠܒܢܘ، ܒܫܡܐ ܕܡܘܪܢ ܝܫܘܥ ܡܫܝܚܐ، ܒܨܠܘܬܐ ܕܝܘܠܕܬܐ ܕܐܠܗܘ ܠܟܠ ܩܕܝܫ̈ܐ ܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܬܘܕܝ ܓܠܒܐ ܣܝܕܢܐ. ܟܝܒܝ ܐܘܢܘ ܣܬܐ ܡܨܠܝܢܘ. ܒܨܪ ܒܚܬܡܬ، ܒܨܪ ܒܚܬܡܬ. ܐܢ ܡܚܠܨܝܢܐ. ܡܚܠܨܝܢܐ ܦܘܠܘܣ ܥܡܘܟ ܝܢܐ ܩܝܘ ܐܝ ܨܠܘܬܘ. ܕܒܘܕܝܢܐ ܗܘܟܐ ܒܩܡܝܬܘ ܟܘܒܥܢܘ ܡܢܟܘ ܡܢܚܬܝܬܘ ܩܘܠܘ ܡܓܒܝܟܘ، ܟܘܫܡܥܝܬ ܠܗ ܗܬܘ ܥܠ ܟܘܕܘܥܪ ܐܥܠܝܢܐ ܟܘܐ ܗܢܘ ܐܝܟܘ ܝܥܢܝ. ܦܘܠܘܣ ܐܘ ܩܘܠܘ ܒܣ ܕܗܬܐ ܫܡܥܬ ܠܗ، ܝܥܢܝ تقريبا ܗܘܟܐ ܣܝܕܢܐ ܓܒܘܟ ܓܠܒܐ ܥܠܘܝ ܐܘ ܩܘܠܘ؟ ܐܝ. ܡܢܚܬܬ ܐܫܡܘ ܐܘ ܩܘܠܝܕܘܟ ܣܝܕܢܐ ܕܫܡܥܬ ܠܗ ܝܥܢܝ. ܐܘܟܝ. ܡܢܚܬ. ܗܘܟܐ ܛܘܒܐ ܝܘ. ܝܐ، ܡܪܟܘܝ ܟܡܪܝܕܘܟ، ܦܘܠܘܣ. So، ܟܘܡܢܘ ܐܢܩܐ. ܟܘܫܡܥܬ ܠܝ ܡܝܩܪܘ ܦܘܠܘܣ؟ ܐܝ، ܫܡܥܢܘܟ ܛܘܒܐ. ܝܐ. ܡܡܦܪܓܘܢ ܐܝ ܟܘܬܐ ܠܢ ܗܢܘ ܫܝܘܠܘ، ܝܥܢܝ ܟܡܝ ܐܘ ܩܘܠܘ. ܒܣ ܟܘܒܥܢܘ ܕܘܒܝܢܘ ܡܘܕܥܘܢܘܬܘ ܠܡܦܪܓܘܢܐ ܥܠ ܐܝ ܬܚܪܙܬܘ ܣܝܕܢܐ ܐܘ ܚܣܝܘ ܟܠܐ ܒܘ ܫܡ ܒܣܘܪܝܐ، ܘܐܢܬܪܢܬ ܠܬܝܘ ܓܠܒܐ ܩܘܝܘ ܬܡܘ. ܘܡܝܩܪܘ ܕܘ ܦܘܠܘܣ ܣܬܐ ܗܝܐ ܡܣܘܝܟܪܐ ܝܘ، ܒܣ ܗܝܐ ܣܬܐ ܐܘ ܥܕܘ ܟܠܐ ܟܡܚܘܐ ܒܩܘܒܪܣ، ܘܐܢܬܪܢܬ ܬܡܘ ܣܬܐ ܠܬܝܘ ܡܕܐ ܗܢܘ، ܐܢܩܐ ܟܣܝܡܝܢܐ إدارة ܒܫܪܛܐ ܕܟܝܬܘ ܐܘ ܥܕܘ. ܗܟܐ ܬܘܐ ܣܬܐ ܩܛܪܘ ܡܕܐ ܕܡܩܛܥ ܘܐܢܬܪܢܬ ܠܬܝܘ ܓܠܒܐ ܗܢܘ ܒܣܘܪܝܐ ܘܒܩܘܒܪܣ، ܟܛܠܒܝܢܐ ܡܘ ܥܕܘ ܫܒܩܘܢܘ، ܒܣ ܐܚܢܐ ܒܫܪܛܐ ܕܟܝܬܘ ܒܝܕܝܢܐ ܓܕ ܓܪܒܝܢܐ ܣܝܡܝܢܐ ܐܝ ܬܚܪܙܬܘ ܠܕܘ ܬܡܝܢܐ ܛܒܬܘ. ܒܘܕܝܢܐ ܒܘ ܫܝܠܘ ܩܡܘܝܘ، ܡܝܩܪܘ ܦܘܠܘܣ ܒܫܢܘ ܐܠܘܟ، ܐܘ ܥܕܘ ܒܩܡܝܬܘ ܗܬܘ ܢܦܝܩܝܬܘ، ܝܥܢܝ ܚܙܠܟܘ ܣܢܝܩܘܬܘ ܕܣܝܡܝܬܘ ܥܕܬܘ. ܩܝܘ ܚܙܠܟܘ ܐܝ ܣܢܝܩܘܬܬܐ ܕܣܝܡܝܬܘܢܟܘ ܥܕܬܘ ܪܘܚܝܟܘ؟ ܩܝܘ ܠܚܙܠܟܘ، ܝܥܢܝ ܡܫܝܚܘ ܘܐܝ ܗܝܡܢܘܬܘ، ܘܡܕܐ ܕܐܝ ܥܕܬܘ ܣܘܪܝܝܬܐ ܐܪܬܘܕܘܟܣܝܬܘ ܟܡܩܕܡܘ ܠܓܢܝܟܘ، ܩܝ ܠܬܘܐ ܡܟܦܝܘܢܘ؟ ܬܘܕܝ ܓܠܒܐ ܡܝܩܪܘ ܕܟܪܢ ܠܫܐܠܬܝܕܘܟ. ܐܘܢܘ ܟܝܒܝ ܡܫܓܢܘ ܥܠ ܪܘܚܝ ܘܐܝ ܐܚܘܢܘܬܘ ܟܠܗ ܒܘ ܫܟܠܢܘ ܗܘܝ ܐܥܡܝܢܐ. ܐܘܢܘ ܩܡܝܬܘ ܐܢ ܡܐܟܬܐ ܡܐ ܬܘܝܒܢܘ، ܕܩܘܪܝܢܘ ܡܓܠܝܢ ܬܘܝܒܢܘ، ܡܦܬܟܪ ܘܝܢܘ ܡܢ ܬܘܐ ܬܪܘܐ ܠܟܢܘ ܦܩܢܘ ܡܝ ܥܕܬܘ ܣܘܪܝܝܬܘ، ܟܘܫܢܘ ܥܡ ܥܠܡܝܕܝ ܒܥܕܬܘ ܣܘܪܝܝܬܘ. ܘܟܬܘܐ ܠܝ ܡܐ ܐܘܢܘ ܥܘܡܪܝ 15 ܫܢ̈ܐ، ܩܘܠܘ ܐܘ ܡܪܐ ܕܠܐ ܬܝܒܬ ܙܘܚܠܝ ܓܗܢܐ. ܘܩܘܠܘ ܟܠ ܥܨܪܝ ܘܬܘܐ ܠܝܘ، ܘܒܬܪ ܡܐ 6 ܒܝܪܚܘ ܕ8، ܕ83، ܡܣܠܡ ܠܝ ܠܒܝ ܠܡܫܝܚܘ ܬܝܒܢܘ، ܐܙܝܢܘ ܠܝ ܥܕܬܘ ܓܠܒܐ ܟܘܪܐ. ܡܒܠܝ ܐܘ ܩܫܐ ܠܝ ܥܕܬܐ ܓܠܒܐ ܟܠܗ. ܐܘ ܒܥܝܢܐ ܕܦܘܫܢܐ ܒܝ ܥܕܬܐ، ܒܣ ܟܐ ܟܬܒ ܡܓܝ ܡܬܝ، ܒܘ ܨܚܚ ܕ12 ܐܘ ܡܢܝܢܐ ܕܐܢ 34، ܟܐܡܪ ܡܝ ܡܠܝܘܬܐ ܕܘ ܠܒܐ، ܟܐ ܡܫܓܠ ܐܘ ܦܡܐ. ܐܢܐ ܡܠܘܐ ܠܒܝ ܡܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ ܒܘܣܛܐ ܕܘ ܪܘܚܐ ܩܕܝܫܐ، ܡܫܓܠ ܘܝܢܐ ܡܘ ܡܓܠܝܢ، ܘܗܝܕܝ ܡܚܠܩ ܦܡܐ ܐܠܝ ܓܠܒܐ، ܘܐܝ ܐܚܘܢܘܬܐ ܟܠܗ ܒܘܫܬܠܢܐ، ܩܝܟ ܡܫܓܘܠܝܬܘ. ܡܘ ܡܓܠܝܢܢܐ ܩܝܟ ܡܫܓܘܠܝܬܘ، ܡܚܠܩ ܦܡܐ ܐܠܝܢܐ ܠܐ ܩܕܪܝܢܐ ܡܫܓܘܠܝܢܐ، ܘܐܘ ܡܕܐ ܕܟܝܬܘ ܐܥܡܝܢܐ، ܠܐ ܦܝܠܢ ܬܘܠܝܢܐ ܠܚ ܕܝܢܐ ܩܕ ܒܘ ܦܪܟܣܝܣ ܕܐܢ ܐܪܒܥܐ، ܐ ܬܠܡܝ̈ܕܐ ܕܡܫܝܚܐ ܟܡܝ ܗܬܘ ܚܟܡܐ ܡܨܝܬܝܢܐ ܥܠܝܟܘ ܐܘ ܥܠ ܐܠܗܐ. ܐܘ ܡܕܐ ܕܚܙܝܠܢ ܘܟܡܥܝܢܐ ܠܗ، ܠܐ ܟܘ ܒܝܕܝܢܐ ܕܠܐ ܡܫܓܘܠܝܢܐ ܠܗ. ܐܝ ܒܫܪܐ ܕܘ ܡܓܠܝܢ، ܐܢܐ ܗܝܘ ܐܠܝ ܡܘܗܒܬܐ ܕܡܒܫܢܐ ܐܘ ܡܓܠܝܢ، ܒܝܢ ܕܐܢ ܣܢܐ ܕܟܠܗ، ܠܐ ܕܘܡܢܐ ܒܝ ܥܕܬܐ ܣܘܪܝܝܬܐ، ܒܝܢ ܕܐܢ ܣܢܐ ܕܟܠܗ. ܘܐܝܢܐ ܩܕ ܡܫܓܘܠܝܢܐ ܒܝܢ ܕܘ ܥܠܡܝܕܢ ܝܬܘܝܢܐ ܣܝܡܝܢܐ ܓܘܬܐ ܚܕ ܡܩܡ، ܐܢ ܠܐ ܩܕܢܐ ܣܡܢܐ ܓܘܬܐ، ܡܫܓܠܢ ܡܘ ܡܓܠܝܢ، ܗܝܕܝ ܡܢ ܟܬܘܝܢܐ، ܬܪܘܝܐ ܡܐ ܩܫܐ، ܬܪܘܝܐ ܡܘ ܥܠܡܐ، ܒܘ ܫܟܠܢܐ ܗܝܕܝ ܗܝܕܝ، ܬܦܩܠܢ ܠܪܘܐ، ܝܥܢܝ ܐܢܐ ܠܐ ܒܥܝܢܐ ܢܦܩܢܐ ܡܝ ܥܕܬܐ. ܘܐܕܝܘܡ ܐܣܐ ܒܘ ܪܢܝܢܐ ܐܚܘܢܝ ܕܟܪܢ ܡܝܩܪܐ، ܟܐ ܒܥܢܐ ܐܝ ܥܕܬܐ ܣܘܪܝܝܬܐ ܕܗܘܝܐ ܡܒܪܟܬܐ، ܕܗܘܝܐ ܩܕܝܫܬܐ، ܬܘ ܥܠܡܝܕܐ، ܛܒ ܐܝ ܥܕܬܐ ܟܝܦܐ، ܐܢܝ ܠܐ ܗܢܐ، ܐܘ ܥܠܡܢܐ ܬܘܝܐ ܡܒܪܟܐ، ܬܘܝܐ ܡܩܕܝܫܐ، ܬܘܝܐ ܙܕܝܩܐ، ܬܘܝܒ ܩܘܪܐ ܐܘ ܡܓܠܝܢ، ܘܕܙܗܢ ܠܝ ܡܠܟܘܬܐ ܡܩܡܝܢܢ، ܐܝ ܚܨܪܝܠܢ ܗܬܐ ܘܐܝ ܥܕܬܬܐ، ܐܘ ܥܠܡܢܐ ܕܡܒܪܟ ܩܘܪܢ ܐܘ ܡܓܠܝܢ، ܕܘ ܐܝܫܪܠܘܬܐ، ܐܝܫܪܠܘܬܐ، ܩܕ ܡܦܕܠܗ ܠܘ ܚܣܝܐ، ܐܝܫܪܠܘܬܐ ܕܫܘܪܝܠܗ ܡܘ ܕܪܒܐ ܕܚܛܝܬܐ. ܬܘܕܝ ܓܠܒܐ، سيدنا، ܡܢ ܟܡܝܬܘ ܗܬܘ ܡܝ ܚܨܪܐ ܕܝ ܥܕܬܐ ܥܠ ܦܘܠܓܐ، ܟܝܒܘܟ ܕܡܬ ܡܕܐ ܡܟܬܒ ܙܒܢܝܐ ܝܐ ܥܠ ܦܘܠܓܢܝ ܐܚܬܐ ܕܟܘܢ. ܩܝܟ ܗܘܐ ܗܘܟܐ ܚܙܝܬܐ، ܝܥܢܝ ܐܝ ܣܢܝܩܘܬܐ، ܝܐ ܠܘ ܡܕܐ ܕܟܐܡܪ ܐܘ ܡܝܩܪܐ ܕܘ ܦܘܠܘܣ، ܟܐ ܚܘܙܝܬܘ ܗܢܐ ܐܘ ܩܛܪܢܐ ܗܬܘܣܬܐ ܟܐ ܚܘܙܝܬ ܠܗ ܚܕ ܗܢ ܟܐ ܚܘܙܢ ܝܐ ܗܢܐ ܡܕܐ ܒܣ ܗܢ ܟܐ ܚܘܙ ܠܗ، ܡܢ ܟܡܝܬܘ ܠܘ ܣܬܪܝܘ ܕܟܘܒܐ؟ ܝܥܢܝ ܐܢܐ ܟܐܡܪܢܐ، ܒܩܡܝܬܐ ܬܘܕܝ ܐܚܘܢܐ ܦܘܠܘܣ ܕܫܓܝܠܬ ܥܠ ܡܕܘܢܢ. ܒܣ ܟܐܡܪܢܐ ܢܫܐ ܡܢܐ ܒܗܘܬܐ، ܐܝ ܥܕܬܐ ܒܚܘܐ، ܠܐ ܟܡܚܠܩܐ ܢܫܐ ܠܪܘܠ، ܒܣ ܥܠ ܟܕ ܡܫܓܠ ܒܘ ܡܓܠܝܢ. لأنه ܐܘ أساس ܕܝ ܥܕܬܐ، ܐܘ أساس ܕܝ ܒܘܫܪܐ، ܐܘ أساس ܕܘ خلاص، ܕܝ ܣܒܪܬܐ ܟܠܗ، ܐܘ ܚܒܪܐ ܕܐܠܗܐ، ܐܘ ܚܒܪܐ ܕܐܠܗܐ، ܝܥܢܝ ܐܘ ܡܓܠܝܢ. ܝܥܢܝ ܐܘ ܟܬܒܐ ܩܕܝܫܐ. ܦܐ ܥܕܬܐ ܠܐ ܟܡܚܠܩܐ ܢܫܐ، ܐܘ ܠܐ ܟܡܐ ܢܫܐ، ܝܥܢܝ ܠܘ ܡܫܓܠܐ ܕܘ ܟܬܒܐ ܩܕܝܫܐ، ܗܠ ܕܠܐ ܗܘܐ ܝܘܠܦܢܐ ܚܕܬܐ. ܐܢ ܩܕ ܟܘܐ ܝܘܠܦܢܐ ܚܕܬܐ، ܩܪܫܝ ܝܘܠܦܢܐ ܕܝ ܥܕܬܐ ܣܘܪܝܝܬܐ، مجبور ܐܝ ܢܩܠܝܐ ܐܢܐ ܒܚܘܣܐ ܡܫܓܠܝ، ܒܣ ܡܫܓܠܝ ܒܚܘܒܐ. ܠܐ ܟܡܫܓܠܝܢܐ ܩܪܫܝ ܢܫ̈ܐ ܐܚܪ̈ܢܐ ܒܡܕܐ ܕܟܬܝܘ، ܒܬܝܘ ܒܚܘܒܐ. ܟܠ ܡܕܐ ܒܚܘܒܐ. ܒܣ ܢܦܩܘ، ܐܢ ܩܕ ܢܦܩܢܘ، ܝܥܢܝ ܡܚܬܢܘ ܣܒܐ ܕܢܦܩܢܘ ܡܝ ܥܕܬܐ ܣܘܪܝܝܬܐ، لأنه ܟܡܫܓܠܢܘ ܒܘ ܡܓܠܝܢ ܡܕܢܘ، ܝܥܢܝ ܠܬܝܘ، ܠܐ ܟܕܡܪܢܘ ܠܬܝܘ ܫܪܪܐ، ܒܣ ܠܬܝܘ ܫܦܝܪܐ، لأنه ܚܕ ܟܡܬ ܠܢ ܐܚܢܐ، إنه ܐܚܢܐ ܠܐ ܟܡܫܓܠܝܢܐ ܒܘ ܡܓܠܝܢ. ܐܚܢܐ ܐܝܣܛܘܟܣܝܕܢ ܡܓܠܝܢ ܝܘ، ܘܐܪܬܘܕܘܟܣܝܕܢ ܡܓܠܝܢ، ܒܥܝܬܘܬܐ ܡܓܠܝܢ. ܐܠܘ ܢܩܠܬ ܟܐ ܚܘܙܝܢܐ ܟܝܬܘ ܥܝܬܘܬܐ ܒܚܪ̈ܢܐ، ܟܝܬܘ ܢܫ̈ܐ ܠܝܒܢ ܕܫܘܪܚܝ ܓܠܒܐ ܐܘ ܡܓܠܝܢ، ܒܣ ܐܘ ܡܓܠܝܢ ܝܘ أساس ܕܝ ܥܕܬܐ. ܢܩܠܝܐ، ܕܘܥܪܢܐ ܕܘܡܪܢܐ ܘܚܒܪܢܐ. ܠܐ، ܐܝ ܥܕܬܐ ܠܐ ܟܡܚܠܩܐ ܢܫ لأنه ܫܓܝܠ ܒܘ ܡܓܠܝܢ. ܐܠܐ ܐܢ ܩܕ ܬܘܐ ܝܘܠܦܢܐ ܚܕܬܐ، ܝܘܠܦܢܐ ܐܚܪܢܐ، ܡܥܒܪܝܢܐ ܡܕܢ̈ܐ ܚܕܬܐ ܠܝ ܥܕܬܐ، ܝܘܠܦܢ̈ܐ ܚܕܬܐ ܠܝ ܥܕܬܐ، ܠܬܝܘ ܟܕܝ ܗܝܡܢܘܬܐ ܕܝ ܥܕܬܐ ܣܘܪܝܝܬܐ، ܢܩܠܝܐ ܟܠܙܡ ܐܝ ܥܕܬܐ ܣܝܡܐ ܐܘ ܡܝܕܘ قرار، ܣܝܡܐ، ܠܐ ܟܘܐ ܡܚܠܩܐ ܐܝܕܐ أبداً، ܒܣ ܡܝܕܘ قرار ܣܝܡܐ، ܝܥܢܝ ܡܦܡܘ ܡܢܝܘ ܐܝ ܒܘܥܘܬܐ ܟܪܝܐ ܩܛܥܢܐ، ܒܘܥܘܬܐ ܟܐ ܒܥܢܐ ܟܪܝܐ ܟܪܝܐ ܡܫܓܘܠܝܢܐ، ܘܒܝܢܐ ܦܘܢܘܝܐ ܩܕܪܝܢܐ ܕܘ ܒܝܢܐ ܦܘܢܘܝܐ ܠܚܕܘܕܐ، ܝܘܡܐ ܕܟܡܝܬܐ. ܡܝܩܪܐ ܦܘܠܘܣ، ܐܢܐ، ܝܥܢܝ، ܟܬܒܢܐ ܡܐ ܡܕܢܐ ܕܟܐ ܓܕܡ ܓܪܒܢܐ ܕܒܝܢܐ ܕܪܒܘܠ، ܝܥܢܝ، ܡܕܐ ܗܘܝܐ ܬܢܝܚܘܝܐ ܟܬܠܢ ܙܒܢܐ ܗܘܠ ܕܡܬ ܒܣ، ܝܥܢܝ، ܒܝܕܢܐ، ܠܝܬ problem. ܝܥܢܝ ܕܐܡܪܢܐ ܠܐܚܘܢܐ ܦܘܠܘܣ، ܗܬ لأنه ܒܣ ܟܐ ܩܪܬ ܐܘܢܓܠܝܘܢ، ܢܬܝܩܐ ܕܡܝ ܥܕܬܐ ܣܘܪܝܝܬܐ. ܠܝܒܘܟ ܕܡܬ مثلا ܠܘܓܐ ܠܡܝ ܥܕܬܐ ܣܘܪܝܝܬܐ ܘܡܒܫܪܝܢܐ ܒܐܘܢܓܠܝܘܢ ܘܡܒܫܪܝܢܐ ܒܟܬܒܐ ܩܕܝܫܐ. ܐܢܐ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ، ܕܝ ܩܡܝܬܐ، ܡܘ ܕܘܪܐ ܩܡܝܐ ܬܪܝܢܐ ܕܝ ܡܫܝܚܝܘܬܐ، ܗܢܐ ܟܘܝܢܐ ܩܡܝܐ ܒܣܦܪܬܐ. ܡܛܝܢ ܗܘܐ ܗܠ ܠܘ ܗܢܕ، ܡܛܝܢ ܗܘܐ ܗܠ ܠܘ ܨܝܢ، ܠܘ China. ܡܛܝ ܗܘܐ ܝܢܐ ܠܟܠ ܕܘܟܬܐ. ܦܐ ܐܘ أساس ܒܥܕܬܐ ܣܘܪܝܝܬܐ ܘܒܥܕܬ̈ܐ ܟܠܗ ܗܝ ܣܦܪܬܐ. Okay. سيدنا ܬܘܕܝ، ܡܝܩܪܐ ܦܘܠܘܣ، ܐܘ ܡܕܐ ܕܟܐ ܦܗܡܢܐ ܡܢܘܟ، ܗܬ ܟܡܬ ܙܬܢ ܐܫܡܝܟܘ ܣܬܐ، ܗܬ ܟܡܬ ܐܚܢܢ ܒܫܪ̈ܢܐ ܕܐܘܢܓܠܝܘܢ ܝܢܐ. ܝܥܢܝ، ܐܘܢܓܠܝܘܢ ܒܘ centrum ܕܚܝܬܟܘ ܝܘ. ܩܝܘ، ܝܥܢܝ، ܡܢܝܘ ܐܘ ܚܛܪܙܬܟܘ، ܐܝ ܥܕܬܐ ܣܘܪܝܝܬܐ، ܩܝܠܘ ܥܝܢܝ ܐܘܢܓܠܝܘܢ ܟܝܬܘ ܒܘ centrum، ܒܘ focus ܕܝ ܥܕܬܐ ܣܘܪܝܝܬܐ. ܩܝܘ ܟܐ ܚܘܙܬܘ ܡܕܢܐ، ܗܬܘ ܟܡܒܫܪܝܬܘ ܒܐܘܢܓܠܝܘܢ، ܒܣ ܐܝ ܥܕܬܐ ܣܘܪܝܝܬܐ ܩܝ ܒܚܙܝܬܬܟܘ ܒܥ ܡܢܝܘ ܐܘ ܒܗܪܐ ܕܟܡܗܠܟܘ ܒܬܪܗ، ܝܥܢܝ ܠܘ ܟܬܒܐ ܩܕܝܫܐ. Okay. ܘܡܝܩܪܐ ܚܣܝܘ ܐܚܘܢܐ ܓܐܟ ܡܠܐ ܡܕܢܐ، مثلا، ܐܝ ܥܕܬܐ ܕܥܪܝܢܐ، ܥܠ ܙܒܢܐ ܕ300 ܫܢ̈ܐ ܒܬܪ ܡܫܝܚܐ، ܒܘ ܕܘܪܐ ܕܬܠܬܐ، ܒܘ ܕܘܪܐ ܕܐܪܒܥܐ، ܠܐ ܟܡܛܝܢܐ ܠܢܝܫܐ ܥܡ ܚܕܘܕܐ ܡܕܐ. ܒܣ حالي حاضر ܡܦܬܟܪܝܢܐ ܐܘ ܥܕܢܐ، ܐܘ ܙܒܢܐ، ܐܘ حال، ܐܘ ܥܠܡܝܕܢ، ܡܢ ܫܟܠ ܝܘ، ܐܝ ܕܪܒܐ ܝܘ. ܘܡܫܓܠܐ ܡܠܐ مثلا ܝܠܦܢܐ ܢܘܟܪܝܐ ܕܠܘܐ. ܐܚܢܐ ܚܕ ܥܕܢܐ ܕܡܦܕܐ ܠܘܟ ܡܝܩܪܐ ܕܟܪܢ ܐܚܘܢܝ، ܐܚܢܐ ܐܝܫܬܐ ܕܝ ܥܕܬܐ ܥܠ ܐܘܢܓܠܝܘܢ ܝܘ. ܠܝܬܘ ܠܪܘܐ ܠܡܐܘܢܓܠܝܘܢ ܦܬܟܪܐ ܕܐܥܡܝܢܐ، ܘܠܝܬܘ ܪܢܝܐ ܚܕܬܐ، ܘܠܝܬܘ ܦܬܟܪܐ ܕܚܕܬܐ، ܒܣ ܐܘܢܓܠܝܘܢ ܚܘܕܐ ܝܘ. ܒܣ ܒܥܕܬܐ ܟܝܬܘ ܓܠܒܐ ܡܕܢ̈ܐ ܕܡܝܢܐ، ܐܝܢܐ ܩܕ ܠܐ ܟܣܝܡܝܢܢ، ܟܡܢ ܟܬܝܢܐ ܒܥܕܬܐ. ܕܡܝܢܐ أول ܡܕ ܐܢܐ ܕܩܪܐ ܠܝ ܐܘܢܓܠܝܘܢ، ܩܪܐ ܠܝ ܡܬܝ ܕ23، ܡܢܝܢܐ ܩܡܝܐ ܗܠ 7 ܟܡܫܓܠ ܥܠ ܝܗܘܕܝ̈ܐ، ܥܠ ܣܦܪ̈ܐ ܦܪ̈ܝܫܐ ܝܗܘܕܝ̈ܐ، ܘܡܢܝܢܐ ܕ8 ܟܐܡܪ، ܟܒܕܐ ܟܐܡܪ ܐܡܐ ܗܬܘ ܠܐ ܡܩܪܝܬܘ ܡܪܝܐ ܠܢܫ̈ܐ، ܟܬܟܘ ܚܕ ܡܪܝܐ ܐܠܗܐ ܒܫܡܝܐ. ܗܕܝ ܗܘ ܩܕܢܐ ܕܐܡܪܢܐ ܠܩܫܐ ܐܘ ܠܚܣܝܐ، ܕܐܡܪܢܐ ܠܗ ܐܒܘܢܐ ܐܘ ܕܐܡܪܢܐ ܠܗ ܒܪܟ ܡܪܝ. ܗܕܝ ܐܝܢܐ ܩܕ ܟܥܒܪܢܐ ܠܘܓܠ، ܟܐܡܪܢܐ ܫܠܡܐ ܥܠܝܟܘ، ܐܝܢܐ ܩܝܘ ܟܡܢ ܟܬܢܐ ܡܘ ܥܠܡܐ، ܠܐ ܟܡܝܬܩܒܠܢܐ ܒܝܢ ܕܘ ܥܠܡܐ. ܟܝܬܘ ܡܕܢ̈ܐ، ܐܢܐ ܩܐ ܠܘ ܓܘܪܢܢܐ ܓܠܒܐ ܕܐܬܝܢܐ ܒܬܪܝܗܝ، ܕܟܝܬܘ ܒܥܕܬܐ، ܐܝ ܥܕܬܐ ܫܪܘܠܘ ܒܫܬܓܠܝ ܚܕ ܡܫܓܠ، ܟܝܬ ܒܥܕܬܐ ܐܘܢܓܠܝܘܢ ܝܘ، ܐܡܐ ܡܩܐ ܟܝܬܘ ܒܪܒܢ ܕܐܘܢܓܠܝܘܢ ܡܕܢ̈ܐ ܕܠܢܐ ܡܝ ܡܫܝܚܝܘܬܐ، ܕܠܢܐ ܡܝ ܐܘܢܓܠܝܘܢ، ܠܙܡ ܐܡ ܡܕܢܢܝ ܡܫܓܘܠܝܢܢ. سيدنا، ܫܦܩܘܢܐ ܕܒܝܢܘ ܚܝ ܡܠܬܐ ܒܣ، ܐܘ ܡܝܩܪܐ ܕܘ ܦܘܠܘܣ ܡܚܬ ܠܗ ܨܒܥܐ ܥܠ ܫܝܘܠܐ concrete ܗܪܟܐ. ܐܘ ܫܝܘܠܐ ܡܕܠܗ ܠܝܕܘ ܐܒܘܢܐ ܘܗܘܟܐ، ܝܥܢܝ، ܐܘܢܐ ܪܚܩ ܠܗܘܢ. ܡܢ ܟܡܬ سيدنا ܥܠܢܘ؟ ܗܝ ܡܐ ܩܡܢܘ ܟܡܫܓܠܝܢܐ ܥܠܘ ܟܬܒܐ ܩܕܝܫܐ، ܥܠ ܐܘܢܓܠܝܘܢ. ܐܘ ܡܕܐ ܕܟܬܝܘ ܓܠܒܐ، ܝܥܢܝ، ܓܠܒܐ زحمة، ܐܢܐ ܩܕ ܟܠ ܚܕ ܣܘܝܡ interpretation، ܝܥܢܝ ܟܫܪܚ ܐܘܢܓܠܝܘܢ ܘܚܒܪܐ ܕܐܠܗܐ ܡܐ ܩܡ ܪܘܚܐ. ܠܙܡ ܡܝܕܝܢܐ ܐܘ ܟܬܒܐ ܩܕܝܫܐ ܟܠܗ، ܘܠܘ ܡܝܕܝܢܐ ܒܣ ܐܘܬܘܬܐ ܚܕܐ، ܡܬܝ 23، ܕܡܛܐ ܠ8، ܘܒܬܪ ܟܡܬ ܡܫܝܚܐ ܐܡܪ ܠܗ ܠܐ ܩܪܝܬܘ. ܠܙܡ ܕܕܥܝܢܐ ܡܢܗ ܐܡ ܡܕܢܢܝ. ܡܕܥܪܢܐ ܥܠܘ ܚܒܪܢܐ ܥܕܢܐ ܒܬܪ ܟܝܟܐ، ܒܣ ܡܐ ܩܡ ܟܠ ܡܕܐ ܥܕܢܐ ܟܒܥܢܐ ܒܣ ܡܫܓܠܢܐ ܥܠܘ ܟܬܒܐ ܩܕܝܫܐ. ܐܚܘܢܐ ܦܘܠܘܣ، ܗܬ ܟܡܬ ܐܘ ܟܬܒܐ ܩܕܝܫܐ ܗܝ ܝܘ ܐܘ أساس ܟܠܗ. ܘܟܐܡܪܢܐ ܟܝܬܘ ܐܘ ܟܬܒܐ ܩܕܝܫܐ ܒܝܕܘܟ ܥܕܢܐ. ܟܒܥܢܐ ܗܬ ܕܦܬܚܬ ܥܠܘ ܟܬܒܐ ܩܕܝܫܐ، ܦܬܚ ܐܝ ܐܓܪܬܐ ܕܟܘܠܘܣܝ ܘܨܚܘܚܐ ܕ4. إذا ܦܬܚ ܠܘܟ. ܗܬ ܡܠܝ ܡܢܝܘ. ܠܐ، ܠܐ، ܦܬܚ ܐܘ ܟܘܠܘܣܝ، ܨܚܘܚܐ ܕ4. ܟܘܠܘܣܝ. ܟܐܡܪ ܦܘܠܘܣ ܫܠܝܚܐ ܗܢܐ ܕܟܬܝܘ ܫܠܝܚܐ، ܝܥܢܝ ܪܒܐ ܒܡܫܝܚܝܘܬܐ. ܟܐܡܪ ܒܐܝܐ ܕ16: ܥܠ ܐܝܐ ܓܪܣܣܐ ܕܟܘܠܘܣܝ، ܟܐܡܪ ܐܝܐ ܓܪܣܣܐ ܕܟܘܠܘܣܝ ܟܠܙܡ ܡܩܪܝܐ ܒܥܕܬܐ ܕܠܘܕܝܩܝܐ. ܘܗܝܐ ܕܠܘܕܝܩܝܐ ܟܠܙܡ ܡܩܪܝܐ ܗܪܟܐ، ܗܬܘ ܣܬܐ ܩܪܝܬܘ ܠܗ. ܘܫܘܐܠܝܕܝ ܐܠܘܟ ܐܚܘܢܐ ܦܘܠܘܣ، ܐܝܟܐ ܝܐ ܐܝܐ ܓܪܣܐ ܕܠܘܕܝܩܝܐ؟ ܡܕܡ ܟܬܒܐ ܩܕܝܫܐ ܒܣ ܐܚܢܢ ܟܡܘܝܕܝܢܐ. ܐܝܟܐ ܝܐ ܐܝܐ ܓܪܣܐ ܕܠܘܕܝܩܝܐ؟ ܘܡܢ ܝܐ ܟܬܝܒܐ ܐܝܒܗ ܓܪܣܐ ܕܠܘܕܝܩܝܐ؟ ܗܢܐ ܦܘܠܘܣ ܫܠܝܚܐ ܟܐܡܪ. ܘܐܚܢܢ ܟܝܕܥܝܢܐ ܟܬܒܐ ܩܕܝܫܐ ܟܠܗ ܟܐܡܪ ܦܘܠܘܣ ܫܠܝܚܐ، ܟܐܡܪ ܟܬܝܒܐ ܝܐ ܒܪܘܚܐ، ܝܥܢܝ موحى به ܟܐܡܪ ܒعربي. ܐܝܟܐ ܝܐ ܐܝܐ ܓܪܣܐ ܕܠܘܕܝܩܝܐ؟ ܡܕܡ ܟܬܒܐ ܩܕܝܫܐ ܒܣ ܪܘܚܐ، ܠܚܘܕܐ، ܐܚܢܢ ܟܡܫܘܪܝܢܐ ܐܝܒܗ. ܟܝܒܢ ܕܡܝܢܐ، ܦܘܢܘܝܐ ܠܝ ܫܐܠܬܐ، ܟܝܒܢ ܕܡܝܢܐ ܒܘ ܟܬܒܐ ܩܕܝܫܐ ܠܐ ܟܟܬܒ ܥܠ ܐܝܐ ܓܪܣܐ ܕܠܘܕܝܩܝܐ، ܟܟܬܒ ܐܥܠܗ ܒܘ ܓܠܝܘܢܐ ܒܘ صحاح ܕ3، ܕܟܬܝܘ ܐܝ ܥܕܬܐ ܦܬܪܬܐ. ܟܝܬ ܟܐܡܪ، ܚܒܪܐ ܩܪܝܚܐ ܝܐ، ܟܐܡܪ ܐܝܐ ܓܪܣܝܐ ܟܠܙܡ ܡܩܪܝܐ ܗܪܟܐ ܓܒܝܟܘ. ܐܝܟܐ ܝܐ ܐܝܐ ܓܪܣܝܐ؟ تمام، ܟܡܫܓܠ ܥܠ ܐܝ ܥܕܬܐ. ܟܡܫܓܠ ܥܠ ܐܝ ܥܕܬܐ ܕܠܘܕܝܩܝܐ ܒܘ ܓܠܝܘܢܐ. ܒܘ ܓܠܝܘܢܐ ܡܫܓܠ ܥܠ ܐܝ ܥܕܬܐ ܕܠܘܕܝܩܝܐ. ܡܫܓܠ ܥܠ ܐܝ ܥܕܬܐ ܕܠܘܕܝܩܝܐ، ܡܫܓܠ ܥܠ ܥܕܬܘܬ̈ܐ ܐܚܪ̈ܢܐ، ܐܪܒܥܐ ܡܠܐܟ̈ܐ ܕܥܕܬܘܬ̈ܐ، ܟܠܗ ܡܫܓܠ ܥܠܝܗ، ܟܠ ܚܕ ܡܚܬ ܠܗ ܢܩܨܢܝܕܗ، ܟܠ ܚܕ ܡܚܬ ܠܗ ܐܚܛܐ ܗܝܕܗ، ܩܘܡܐ ܘܟܐܡܪ ܡܪܝܐ ܐܠܗܐ، ܟܐܡܪ ܢܩܕ ܠܐ ܬܝܒܝܬܘ، ܠܐ ܕܥܪܝܬܘ ܡܝܕܐ ܟܣܘܕ ܢܦܝܠܝܬܘ ܐܝܒܗ، ܠܐ ܟܕܥܪܢܐ ܠܦܝܠܝܟܘ ܐܣܬܐ، ܐܘ ܠܐ ܟܚܠܨܝܬܘ. ܦܐ ܐܢܐ ܫܘܐܠܝܕܝ، ܡܕܡ ܟܡܝܢܐ ܐܘ ܟܬܒܐ ܩܕܝܫܐ ܪܘܚܐ، ܟܠܐ ܦܘܠܘܣ ܫܠܝܚܐ، ܟܐܡܪ ܐܝܐ ܓܪܣܣܐ ܕܟܬܝܘ ܕܟܘܠܘܣܝ، ܕܡܩܪܝܐ ܒܥܕܬܐ ܕܠܘܕܝܩܝܐ، ܘܐܝܐ ܓܪܣܐ ܕܠܘܕܝܩܝܐ ܟܠܙܡ ܩܪܝܬܘ ܠܗ ܗܬܘ ܗܪܟܐ ܣܬܐ ܒܟܘܠܘܣܝ. ܡܕܡ ܟܡܝܢܐ ܟܬܒܐ ܩܕܝܫܐ، ܡܕܡ ܟܡܝܢܐ ܟܠܗ ܐܘ ܟܬܒܐ ܟܠܗ ܟܬܝܒܐ ܝܐ ܒܘ ܪܘܚܐ، ܐܝܟܐ ܝܐ ܐܝܐ ܓܪܣܣܐ؟ ܐܝܢܐ ܩܕ ܐܚܢܢ ܟܬܠܢ ܟܬܒܐ ܗܪܟܐ ܐܘ ܟܬܒܐ ܩܕܝܫܐ ܡܢ ܡܬܝ ܗܠ ܓܠܝܘܢܐ ܒܬܪ ܚܕܘܕܐ. ܐܝܢܐ ܩܕ ܠܐ ܟܡܟܦܐ ܠܢ ܐܘ ܟܬܒܢܐ. ܠܐ، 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 ܠܐ ܡܬܠܝ ܠܐ ܟܡܟܦܐ ܠܢ. ܐܚܢܢ ܟܡܫܓܠܝܢܐ ܒܕܘܟܬܐ، ܟܡܫܓܠܝܢܐ ܒܡܝܕܐ. ܟܡܝܢܐ sola scriptura، ܟܬܒܐ ܩܕܝܫܐ ܪܘܚܐ. ܟܠܐ ܒܘ ܟܬܒܐ ܩܕܝܫܐ، ܟܝܬ ܡܝܕܐ ܟܬܝܒܐ، ܘܠܐ ܟܚܙܝܢܐ ܠܗ ܒܘ ܟܬܒܐ ܩܕܝܫܐ. ܥܓܒܐ ܐܝܟܐ ܐܙܠ. ܘܒܨܪ، ܐܢܐ ܩܐ ܠܐ ܡܕܥܪܬ ܥܠ ܫܘܐܠ ܐܢܐ، ܓܡܘ ܠܝܬܘ، ܠܐ ܡܕܥܪܬ. ܒܨܪ، ܐܝ ܕܪܒܐ ܡܛܝ ܠܘܟ ܐܘ ܟܬܒܐ ܩܕܝܫܐ؟ ܬܪܘܝܢܐ ܡܘ ܕܝܬܝܩܐ ܥܬܝܩܬܐ، ܕܝܬܝܩܐ ܚܕܬܐ، ܐܝ ܕܪܒܐ ܡܛܝ ܠܘܟ ܐܘ ܟܬܒܐ ܩܕܝܫܐ؟ ܘܡܓܠܝܘܢ ܕܡܬܝ ܐܝܡܐ ܟܬܝܒ؟ ܐܝܡܐ ܟܬܝܒ؟ ܡܝܩܪܐ ܚܣܝܐ، سيدنا، ܐܢܐ ܡܫܥܢܐ ܡܩܡ ܐܘ ܦܘܠܘܣ ܒܠܟܐ ܟܪܟ ܥܠ ܐܝ ܕܘܟܬܐ ܕܒܘ ܡܓܠܝܘܢ. ܩܝܐ ܐܘܠܨܝܬܐ ܝܐ، ܝܥܢܝ ܐܢܐ ܚܕ ܡܦܪܓܢܐ، ܡܝ ܕܪܒܐ ܕܡܦܪܓܢܐ ܣܬܐ ܕܡܫܥܢܐ ܘܫܝܠܐ. ܩܝܐ ܐܘܠܨܝܐ، ܝܥܢܝ ܐܘ ܗܢܐ ܡܢ ܝܐ ܒܝ ܐܓܪܬܐ ܕܠܕܩܝܐ، ܝܥܢܝ ܠܝܟܐ ܟܒܚܡܛܐ؟ ܠܐ ܟܕܥܝܢܐ. ܒܠܟܐ ܟܬܝܒܐ ܓܠܒܐ ܡܝܕܘܢ̈ܐ ܐܝܒܗ ܠܐ ܟܕܥܝܢܐ. ܒܣ ܐܘ ܡܝܕܐ ܕܟܕܥܝܢܐ ܠܗ، إنه ܠܐ ܒܣ ܐܘ ܟܬܒܐ ܩܕܝܫܐ، ܬܘܐ ܗܘܐ ܒܣ ܐܘ ܟܬܒܐ ܩܕܝܫܐ، ܬܘܐ ܟܠ ܡܝܕܐ ܟܡܝܠܐ ܘܡܟܡܠܐ. ܐܚܢܢ ܡܛܝ ܠܢ ܐܘ ܟܬܒܐ ܩܕܝܫܐ ܒܡܫܠܡܢܘܬܐ. ܝܥܢܝ، ܐܝ ܡܫܠܡܢܘܬܐ ܡܩܡ ܐܘ ܟܬܒܐ ܩܕܝܫܐ ܗܘܐ. ܐܢܐ ܐܒܗܬܢܝ، ܐܢܐ ܩܕ ܟܬܒܐ ܐܘ ܟܬܒܐ ܩܕܝܫܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܦܘܠܘܣ ܫܠܝܚܐ، ܝܥܩܘܒ ܫܠܝܚܐ، ܝܗܘܕܐ ܫܠܝܚܐ، ܦܛܪܘܣ ܫܠܝܚܐ، ܒܕܝܬܝܩܐ ܥܬܝܩܬܐ، ܕܝܬܝܩܐ ܥܬܝܩܬܐ. ܝܥܢܝ، ܡܢ ܡܪ ܠܗ ܐܟ ܟܬܒܢ̈ܐ ܢܐ ܐܘ ܚܒܪܐ ܕܐܠܗܐ؟ سيدنا، ܡܩܡ ܦܘܠܘܣ، ثانية ܒܣ ܠܓܢ، ܗܘ ܚܕ سيدنا ܠܦܫܛܐ ܠܘ ܥܡܐ ܣܬܐ ܕܡܦܗܘܡܐ، ܝܥܢܝ سيدنا ܐܘ ܡܝܕܐ ܕܟܘ ܩܨܕܬ ܟܡܐ ܐܝ ܡܫܠܡܢܘܬܐ، ܝܥܢܝ ܐܝ ܡܪܕܘܬܐ، ܐܝ ܗܢܐ، ܐܝ ܠܐ ܐܝ ܡܪܕܘܬܐ، ܠܐ ܐܝ ܡܪܕܘܬܐ. ܡܫܠܡܘܢܘܬܐ، ܝܥܢܝ ܟܝܬܘ ܚܕ ܟܡܣܠܡ ܠܘ ܚܪܢܐ. ܐܘܟܝ. ܟܝܬܘ ܚܕ ܟܡܣܠܡ ܠܘ ܚܪܢܐ. ܐܕܘܟ ܕܘܒܝܢܘ ܡܣܠܐ ܥܠ ܝܥܢܝ ܬܘܐ continuity، ܝܥܢܝ ܡܐܝܕܐ ܠܐܝܕܐ ܕܙܠܐ. ܗܝܪܪܟܝ، ܝܥܢܝ ܡܦܝܡܐ ܠܦܝܡܐ. ܐܘܟܝ. ܗܝܪܪܟܝ. ܐܘܟܝ. ܡܦܝܡܐ ܠܦܝܡܐ. ܝܥܢܝ ܐܝܙܐ ܒܣ ܬܪܝܘ ܠܝ ܕܡܫܓܠܢܐ ܕܡܘܕܚܢܐ ܐܝ ܦܟܪܬܐ. ܠܐ، ܠܐ، ܟܒܥܝܢܐ ܦܗܡܝܢܐ ܠܗ، سيدنا، ܥܠ ܠܘܚܐ ܕܡܫܪܘܚܐ ܛܘܐ، ܟܒܥܝܢܐ ܦܗܡܝܢܐ ܠܗ، ܝܥܢܝ ܡܢ ܟܬܠܘܟ ܡܕܐ ܚܪܝܐ ܡܐ ܩܡ ܕܒܝܢܐ ܘܐܝ ܡܠܬܐ ܠܡܝܩܪܐ ܦܘܠܘܣ. ܟܐܡܪܢܐ، ܐܚܢܐ، ܐܢܐ ܟܡܫܐܠܢܐ ܠܡܝܩܪܐ ܦܘܠܘܣ ܦܪܡܐ ܕܐܪܥܠܝ. ܗܕ ܟܡܐ ܕsola scriptura، ܒܣ ܐܘ ܟܬܒܐ ܩܕܝܫܐ، ܐܘ ܡܕܐ ܕܟܬܝܒܐ ܒܘ ܟܬܒܐ ܩܕܝܫܐ، ܘܟܡܐ ܝܕܥܝܬܘ آيات، ܟܕ ܟܒܥܝܬܘ ܗܬܘ، ܠܟܙܘܟ ܠܘ ܟܬܒܐ ܩܕܝܫܐ ܟܠܗ. ܐܕܘ ܐܚܢܐ ܟܡܫܓܠܝܢܐ ܒܘ ܟܬܒܐ ܩܕܝܫܐ ܟܠܗ. ܟܒܝ ܕܒܝܢܘ ܦܘܢܝܐ. ܡܩܒܠܢܐ ܠܗ، ܒܣ ܡܚܠܨܢܐ ܡܕܥܪ. ܡܩܒܠܢܐ ܠܗ ܟܠܗ ܗܝ ܐܘ أساس، ܒܣ ܠܐ ܬܝܐ ܐܘ ܟܬܒܐ ܩܕܝܫܐ ܒܣ ܠܪܘܚܗ. ܐܘ ܟܬܒܐ ܩܕܝܫܐ ܡܛܝܠܢ ܐܚܢܐ ܒܡܫܠܡܘܢܘܬܐ. ܡܫܐܠܝ ܠܘܟ، ܐܝܡܐ ܟܬܝܒܐ ܐܘ ܡܓܠܝܘܢ ܕܡܬܝ؟ ܐܘܟܝ، ܐܘܟܝ. ܐܝܡܐ ܟܬܝܒܐ ܐܘ ܡܓܠܝܘܢ ܕܡܪܩܘܣ؟ ܐܝܡܐ ܟܬܝܒܐ ܐܘ ܡܓܠܝܘܢ ܕܠܘܩܘܣ؟ ܐܝܡܐ ܟܬܝܒܐ ܝܘܚܢܢ؟ ܐܘܟܝ. ܐܝܡܐ ܟܬܝܒܐ ܗܢܝ ܟܠܗ؟ ܐܘܟܝ، ܟܒܝ ܕܒܝܢܘ ܦܘܢܝܐ. ܐܝ، دقيقة بس. ܐܝ، تفضل. ܐܘ ܡܓܠܝܘܢ ܕܡܬܝ ܟܬܝܒܐ ܡܕܐ ܠܚܝܕܪܐ ܕ27 ܫܢ̈ܐ. 27 ܫܢ̈ܐ ܒܬܪ ܡܫܝܚܐ. ܘܐܘ ܡܓܠܝܘܢ ܕܡܪܩܘܣ ܟܬܝܒܐ ܒ55، ܝܥܢܝ ܒܣ ܠܐ، ܠܐ، ܒ61، ܒ61. ܠܐ، ܒ55، ܐܘ ܡܓܠܝܘܢ ܕܠܘܩܐ ܒ61. ܠܐ، ܐܘ ܡܓܠܝܘܢ ܕܠܘܩܐ ܒ61، ܒܢܫܬܝ ܒ61. ܐܘ ܡܓܠܝܘܢ ܕܝܘܚܢܢ ܒ80 ܟܬܝܒܐ ܒܬܪ ܡܫܝܚܐ، ܝܥܢܝ ܐܝ ܘܠܕܐ ܕܡܫܝܚܐ ܚܫܒܝܢܐ ܠܗ ܒܬܪ 80 ܫܢ̈ܐ. ܝܥܢܝ ܒܬܪ تقريباً 80، pardon، 47 ܫܢ̈ܐ ܒܬܪ ܡܫܝܚܐ، ܐܘ ܡܓܠܝܘܢ ܕܝܘܚܢܢ. ܐܡܐ ܕܘ ܡܕܡ ܟܡܢܐ ܠܗ، ܟܡܩܒܠܝܢܐ ܡܝ ܐܝܐ ܩܡܝܬܐ، ܗܘܠܝ ܚܪܝܬܐ ܕܘ ܡܓܠܝܘܢ ܩܕܝܫܐ، ܠܝܬܐ ܐܝܐ ܕܡܫܦܥܝܢܐ، ܫܦܥܝܢܐ ܐܥܠܗܐ. ܟܠ ܐܝܐ ܡܕܘ ܡܓܠܝܘܢ ܡܩܒܠܝܢܐ. ܘܐܚܢܐ ܣܬܟ ܡܩܒܠܝܢܐ، ܘܐܚܢܐ ܣܬܟ ܫܦܥܝܢܐ ܐܥܠܗܐ. ܒܣ ܟܝܬܘ آيات، ܠܟܡܘ ܝܕܢܘ ܒܣ ܦܠܩܘ ܕܝ ܐܝܐ ܘܟܛܘܪܝܢܘ ܐܡ ܕܘܢ ܚܪ̈ܢܐ، ܟܛܘܪܝܢܘ ܐܡ ܕܘܢ ܚܪ̈ܢܐ ܕܟܡܫܓܠ ܥܠܝܗ. إذن ܐܚܢܐ ܐܥܕܘ ܟܕܥܝܢܐ ܟܝܬܘ ܡܫܠܡܘܢܘܬܐ ܒܘ ܕܝܬܝܩܐ ܥܬܝܩܬܐ. ܡܘܫܐ ܟܬܒܠܗ ܐܝܡܐ؟ ܒܘ ܕܪܐ ܕ14، 15 ܡܩܡ ܡܫܝܚܐ. ܗܠ ܕܟܬܒܠܗ ܡܘܫܐ ܐܘ ܢܒܝܐ، ܕܝܬܝܩܐ، ܝܥܢܝ ܐܗ ܚܡܫܐ ܟܬܒ̈ܐ ܕܡܘܫܐ. ܟܬܒ̈ܐ ܕܡܘܫܐ. ܗܠ ܕܟܬܒܠܗ ܐܡ ܕܘܢܢܝ. ܟܐܡܪ ܦܘܠܘܣ ܫܠܝܚܐ ܒܐܓܪܬܐ ܕܥܒܪ̈ܝܐ، ܟܐܡܪ ܥܠ ܗܒܝܠ، ܟܐܡܪ ܡܩܪܒ ܠܗ ܗܒܝܠ ܩܘܪܒܢܐ ܒܗܝܡܢܘܬܐ. ܕܒܚܬܐ. عجب، ܐܢܐ ܟܡܫܐܠܢܐ، ܐܝ ܕܪܒܐ ܐܕܥ ܗܒܝܠ ܐܝ ܕܒܚܬܐ؟ ܘܐܝ ܕܪܒܐ ܐܕܥ ܕܡܩܪܒ ܕܒܚܬܐ؟ ܡܐܝܟܐ ܐܬܝܐ ܐܝ ܕܒܚܬܐ؟ ܕܠܐ ܗܘܐ ܡܘ، ܢܩܕ ܐܕܡ ܡܪܠܗ ܠܗ ܡܢ ܓܪܝ ܐܡܗ ܘܡܢ ܗܘܝ ܘܢܩܕ ܢܦܝܩܝ، ܘܐܠܗܐ ܡܠܒܫ ܠܗ ܓܘܠܐ ܡܓܠܕܐ، ܐܕܥ ܒܐܡ ܕܘܢܢܝ. معناتها، ܝܥܢܝ ܢܩܕ ܐܝ ܡܫܠܡܘܢܘܬܐ ܟܘܣܝܐ ܡܚܕ، ܡܘ ܒܒܐ، ܠܘ ܒܪܐ، ܗܬܐ ܡܩܡ ܐܘ ܟܬܒܐ ܕܟܬܒܐ ܒܝܢ ܐܝܕܘܬܝܢܐ. ܟܝܬܘ ܓܠܒܐ ܡܕܘܢܐ ܒܘ ܕܝܬܝܩܐ ܚܕܬܐ، ܕܘܬܝܢܐ ܐܠܝܗ، عفواً، ܕܝܬܝܩܐ ܥܬܝܩܬܐ، ܟܐܡܪ ܗܒܝܠ ܡܐܝܟܐ ܐܕܥ، ܒܬܪ ܡܢܗ ܢܘܚ ܡܐܝܟܐ ܐܕܥ، ܒܢܘܝܐ ܕܡܕܒܚܐ ܥܠ ܐܒܪܗܡ ܡܐܝܟܐ ܐܕܥ. ܗܫ ܒܘ ܙܒܢܐ ܕܐܒܪܗܡ، ܗܫ ܠܐ ܗܘܝ ܗܘܐ ܟܬܒ̈ܐ ܘܠܐ ܗܘܝ ܗܘܐ شريعة ܘܠܐ ܗܘܝ ܗܘܐ ܡܕܘܢܐ. ܕܐܬܝ ܐܘ ܟܬܒܐ. ܐܝ ܕܪܒܐ ܐܘ ܥܡܐ، ܥܝܢܝ ܡܕܐ ܒܘ ܕܝܬܝܩܐ ܚܕܬܐ. ܕܝܬܝܩܐ ܚܕܬܐ ܟܝܬܘ ܚܕܪ 80 ܫܢ̈ܐ، ܝܥܢܝ ܒܝܢ ܐܡ ܓܠܝܘܢ̈ܐ ܟܠܗ، 60، 70 ܫܢ̈ܐ، ܒܝܢ ܐܡ ܓܠܝܘܢ̈ܐ ܟܠܗ، ܗܠ ܕܟܡܠ ܐܡ ܓܠܝܘܢ̈ܐ. ܘܥܡ ܗܘܟܐ، ܠܐ ܡܛܢ ܗܘܐ ܒܡܓܠܝܘܢ ܚܕ، ܐܘ ܒܟܬܒܐ ܚܕ، ܗܠ ܕܘ ܕܪܐ ܪܒܝܥܝܐ. ܣܝܕܢܐ، ܐܢ ܐܒܗ̈ܬܐ، ܣܝܕܢܐ، ܫܒܩܘܢܐ، ܣܝܕܢܐ، ܡܝܕܝܢܐ ܐܘ ܦܘܢܘܝܐ ܡܝܩܪܐ ܕܘ ܦܘܠܘܣ، ܐܫܡܘ ܕܒܝܢܐ ܫܩܠܝܢܐ ܒܗܢܐ، ܒܘ ܡܗܘܐ ܫܩܘܠܐ ܒܫܝܠܐ ܒܦܘܢܘܝܐ. ܡܝܩܪܐ ܦܘܠܘܣ، ܐܘ ܦܘܢܘܝܐ ܕܘܟ ܡܢܝܘ، ܝܥܢܝ، ܥܠ ܐܘ ܡܕܐ ܕܡܪܠܗ ܐܘ ܣܝܕܢܐ. ܐܘ ܡܕܐ ܕܡܪܠܗ ܠܘ ܚܣܝܘ، ܕܡܝܢܢܐ ܩܐ ܕܘܥܪܝܢܐ ܠܐ ܡܕܘܢܢܝ ܒܘܕܝܢܐ ܕܡܚܘܝܢܐ ܪܘܚܝܢܐ ܟܘܕܥܝܢܐ ܡܕܘܢܝ، ܠܟ ܡܘܛܝܢܐ ܠܢܝܫܘ، ܐܝ ܗܝܡܢܘܬܘ. ܠܟ ܡܚܘܝܢܐ، ܫܒܩܘܢܐ، ܠܟ ܡܚܘܝܢܐ ܪܘܚܝܢܐ ܟܘܕܥܝܢܐ ܡܕܐ. ܒܣ ܠܘܟ ܡܫܓܘܠܝܢܐ. ܦܘܠܘܣ، ܡܝܩܪܐ ܦܘܠܘܣ. ܡܫܓܘܠܐ، ܡܫܓܘܠܐ. ܝܐ، ܡܕܪܒܐ ܕܥܒܪܝܢܐ ܗܘܟܐ ܒܘܫ ܟܠܢܐ ܡܝܩܪܐ ܦܘܠܘܣ. ܦܘܢܘܝܐ ܠܘ ܫܝܘܠܐ، ܛܘܛܪ ܡܚܪܓܝܢܐ ܐܘ ܙܒܢܝܕܢ ܠܡܕܐ ܠܘ ܦܘܢܘܝܐ direct. ܐܘܟܝ، ܐܘܟܝ. ܐܘ ܟܬܒܐ ܩܕܝܫܐ، ܐܝ ܥܬܝܩܬܐ، ܐܝ ܚܕܬܐ، ܟܬܝܒܝ ܡܕܐ 1500 ܫܢ̈ܐ ܩܛܝܪܝ، ܡܐ 66 ܟܬܘܒܝܢܐ، ܡܐ 40 ܟܬܘܒ̈ܐ ܟܬܝܒܝ، ܐܘ ܟܬܒܐ ܩܕܝܫܐ ܒܘܫ ܟܠܢܐ ܗܘܝ، ܐܝ ܥܬܝܩܬܐ ܐܝ ܚܕܬܐ. ܒܣ أغلب ܐܘܢܐ ܟܘܒܥܢܐ ܟܘܠܝܢܐ، ܐܝ ܡܫܝܚܝܘܬܐ، ܐܝܡܐ ܡܫܪܝܠܗ، ܘܡܫܟܠ ܡܫܪܝܠܗ ܠܡܫܝܚܝܘܬܐ، ܘܡܢ ܗܘܝ ܒܡܫܝܚܝܘܬܐ ܐܝܟܘ ܡܫܪܝܠܗ. ܘܡܕܢܐ ܓܠܒܐ ܐܠܝ ܐܘܠܨܘܝܐ، ܕܐܢ ܦܪܓܢܝܕܢ ܕܘܕܥܝ، ܐܝ ܡܫܝܚܝܘܬܐ ܠܐ ܒܣ ܡܚܘܝܢܐ ܡܕܘܢܐ ܕܠܟ ܡܢܦܥܝ ܠܘ ܥܠܡܝܕܢ، ܡܚܘܝܢܐ ܡܕܘܢܐ. ܫܒܩܘܢܐ، ܫܒܩܘܢܐ ܐܚܘܢܐ ܦܘܠܘܣ، ܐܘ ܡܕܢܐ ܟܡܢܦܥ، لأنه ܗܬ ܟܡܬ sola scriptura. ܟܬܒܐ ܟܡܪܠܘܟ ܒܩܡܝܬܐ، ܐܚܢܐ ܫܓܝܪ ܡܘ ܟܬܒܐ ܩܕܝܫܐ ܠܟ ܡܗܝܡܢܝܢܐ ܒܡܕܐ. ܘܒܘ ܟܬܒܐ ܩܕܝܫܐ ܟܬܝܒ، ܠܐ ܩܪܝܬܘ ܒܒܐ ܥܠ ܝܪܥܐ، ܗܕܟ ܕܘܥܪܢܐ ܥܠ المسألة. ܠܐ ܩܪܝܬܘ ܒܒܐ ܥܠ ܝܪܥܐ. ܐܚܢܐ ܗܘܟܐ ܟܡܝܢܐ ܘܗܘܟܐ ܟܡܗܝܡܢܝܢܐ. ܐܘܢ ܣܬܟ ܡܫܓܠܢܐ ܥܡܘܟ ܒܘ ܟܬܒܐ ܩܕܝܫܐ. ܐܘ ܟܬܒܐ ܩܕܝܫܐ، ܟܝܬܐ، ܐܓܪܬܐ ܩܪܝܚܬܐ، ܟܘܠܘܣܝ 4، ܡܪܝ ܦܘܠܘܣ ܟܐܡܪ، ܐܝ ܐܓܪܬܬܐ ܟܠܙܡ ܡܩܪܘܝܐ ܒܥܕܬܐ ܕܟܘܠܘܣܝ، ܒܥܕܬܐ ܕܠܘܕܝܩܝܐ، ܘܐܝ ܐܓܪܬܐ ܕܠܘܕܝܩܝܐ ܕܡܩܪܘܝܐ ܗܪܟܐ. ܠܐ ܚܙܐ ܠܢ ܐܝ ܐܓܪܬܬܐ. ܐܡܘܠܝܬܐ. ܘܡܪܢܐ ܠܘܟ ܟܝܬܐ ܡܕܐ ܐܫܡܗ ܡܫܠܡܢܘܬܐ، ܡܫܠܡܢܘܬܬܐ ܟܘܣܝܐ ܡܐ ܦܡܐ ܕܚܐ، ܒܨܪ ܚܐ. ܝܥܢܝ ܠܐ ܟܠ ܡܕܐ، ܐܘ ܡܕܐ ܕܟܘܒܥܢܐ ܕܡܪܢܐ، ܠܐ ܟܠ ܡܕܐ ܟܬܝܒܐ ܝܘ ܒܘ ܟܬܒܐ ܩܕܝܫܐ. ܐܝ غاية ܕܘ ܟܬܒܐ ܩܕܝܫܐ، ܡܕܐ ܚܐ ܝܘ. ܡܢ ܝܘ غاية ܕܘ ܟܬܒܐ ܩܕܝܫܐ؟ ܐܘ إنسان ܚܛܝ، الله ܚܠܩ ܠܗ إنسان ܒܚܘܒܝܬܗ، ܐܘ إنسان ܚܛܝ، ܐܘ إنسان ܠܐ قادر ܕܡܚܠܨ ܪܘܚܗ، الله ܗܘܝ إنسان، ܡܪܢ ܝܫܘܥ ܡܫܝܚܐ ܐܬܝ ܗܘܝ إنسان، ܟܪܙ ܠܗ ܒܝܪܥܐ، ܘܣܡ ܠܗ ܛܘܦܣܐ ܒܝܪܥܐ، ܨܠܝܒ، ܕܒܝܚ، ܗܘܝ ܗܝ ܐܘ ܦܨܚܝܕܢ، ܘܩܐܡ ܡܘ ܡܘܬܐ ܘܡܚܠܨ ܠܗ، ܗܘܠܗ حق ܕܝ إنسان. ܩܐܡ ܡܘ ܡܘܬܐ ܘܗܘܠܗ ܠܢ ܚܝ̈ܐ ܕܥܬܝܕ. ܗܬܝ غاية ܕܘ ܡܓܠܝܘܢ. ܣܝܕܢܐ. ܣܝܕܢܐ، ܫܒܩܘܢܐ. ܣܝܕܢܐ، ܫܒܩܘܢܐ. ܦܘܠܘܣ، ܐܘܢܐ ܓܡܫܪܢܐ ܘܫܝܘܠܢܐ ܗܘܟܐ. ܐܘ ܡܕܐ ܕܐܢܐ ܟܦܗܡܢܐ ܗܠ ܥܕܐ، ܟܝܬܐ ܒܘ ܡܓܠܝܢ ܡܕܘܢܐ ܕܟܡܬܫܓܠ ܐܥܠܝܗ، ܒܣ ܠܬܢܐ ܬܡܐ ܒܘ ܡܓܠܝܢ. ܚܕܝܐ ܐܓܪܬܬܐ. ܩܝܘ ܠܓܢܝܟܘ ܡܕܡ ܒܣ ܐܘ ܡܓܠܝܢ ܐܣܣܝܘ، ܒܣ ܟܝܬܐ ܡܕܘܢܐ ܐܘ ܡܓܠܝܢ ܕܟܡܫܓܠ ܐܥܠܝܗ، ܒܣ ܠܬܢܐ ܒܓܝܐ ܕܘ ܡܓܠܝܢ. ܟܝܬܐ عادة ܒܓܝܐ ܕܘ ܥܡܝܕܢ، ܐܝ ܥܕܬܝܕܢ ܣܬܐ ܥܠ ܡܕܘܢܢܝ ܓܠܒܐ ܟܝܬܐ عادة ܥܡܪܬܐ. ܩܝܘ، ܐܝܢܐ ܩܝܘ ܠܟܘ ܚܘܙܝܬܘ، ܝܥܢܝ، ܟܝܬܐ ܡܕܘܢܐ ܒܘ ܡܓܠܝܢ ܕܠܬܢܐ ܟܬܝܒܐ ܒܣ ܟܡܫܓܠ ܐܥܠܝܗ. ܗܢܐ ܝܘ ܡܕܐ ܕܐܢܐ ܦܗܡܢܐ. ܡܝܕܝܢܐ ܐܘ ܦܘܢܘܝܐ ܕܘܟ ܚܕ ܣܢܝܚܘܝܐ ܦܘܠܘܣ. ܐܘܟܝ. ܒܣ ܬܪܝ ܡܫܓܢܐ ܐܘܢܣ، ܝܥܢܝ، ܘܚܣ ܕܟܬܘܪ ܡܫܓܢܐ ܠܟܘ ܗܘܟܐ. ܟܘܟܘܬܒ ܒܝ ܐܓܪܬܐ ܥܠ ܒܘ ܡܓܠܝܢ ܕܡܪܩܘܣ، ܒܘ ܨܚܘܚܐ ܕ7 ܡܝ ܐܝܐ ܕ6-13. ܟܐܡܪ ܫܦܝܪܐ ܐܫܥܝܐ ܢܒܝܐ ܡܢܒܐ ܠܗ ܐܥܠܝܟܘ ܝܐ ܕܬܪܬܝܦܘܬܘܬܐ، بعد ܕܐܢܐ ܡܘܬܐ ܕܒܒܬܟܘ، ܡܩܐ ܫܦܝܪܐ ܡܢܟܪܟܘ ܡܘ ܝܪܘܬܟܘ، ܒܗܘܐ ܟܘܨܘܕܝܬ ܠܗ. عادة ܠܟ ܡܒܠܝ ܠܝ ܡܠܟܘܬܐ، ܟܠܙܡ ܠܘ إنسان ܬܝܒܘܬܐ، ܕܫܩܠ ܣܗܡܐ ܕܘ ܪܘܚܐ ܩܕܝܫܐ، ܠܓܢ ܩܕܪ ܥܒܪ ܠܝ ܡܠܟܘܬܐ. ܐܘ ܢܝܫܐ ܡܦܕܠܗ ܠܘ ܚܣܝܘ ܐܘ ܥܕܐ، ܕܡܝܢܐ ܡܫܝܚܐ ܐܬܝ ܡܝ ܫܡܝܐ، ܟܐܡܪ ܐܢܐ ܡܘ ܒܒܐ ܢܦܩܢܐ ܘܕܥܪ ܠܘ ܒܒܐ. ܗܢܐ ܠܬܠܢ ܫܝܠܬܐ ܐܥܠܗ، ܡܫܝܚܐ ܐܠܗܐ ܝܘ، ܠܬܠܢ ܫܝܠܬܐ ܐܥܠܗ. ܒܣ ܐܝ ܗܝܡܢܘܬܬܐ ܡܫܟܠ ܟܠܙܡ ܗܠܟܝܢܐ ܐܝܒܗ، ܘܠܪܘܠ ܡܘ ܡܓܠܝܢ، ܕܡܝܢܐ ܟܘܟܘܬܒ ܦܘܠܘܣ ܕܝܣܐ ܒܝ ܐܓܪܬܐ، ܢܘ، ܦܪܕܘܢ، ܕܓܠܛܘܝܐ، ܒܘ ܨܚܚ ܩܡܘܝܐ، ܐܘ ܡܢܝܢܐ ܕ8. ܟܐܡܪ ܐܢܐ ܐܘ ܡܠܐܟܐ ܡܢ ܪܡܐ ܡܢ ܫܡܝܐ ܕܐܬܐ، ܘܕܡܒܫܪܟܘ ܒܫܪܐ غير ܡܝ ܒܫܪܬܐ ܕܟܡܒܫܪܝܢܟܘ، ܗܘܐ ܡܢܥܐ ܠܗ. ܒܠܟܐ ܝܩܘܪܐ ܝܘ ܚܒܪܢܐ. ܠܐ، ܟܗܘܐ ܐܢܬܝܡܐ، ܟܗܘܐ ܐܢܬܝܡܐ ܟܐܡܪ، ܡܢܥܐ ܠܗ، ܐܝ. ܟܡܢܩܚܝܬܐ ܟܐܡܢܐ ܚܕ ܕܐܬܐ ܕܡܒܫܪ ܠܐܪܒܥܐ ܐܘܢܓܠܝܢ. ܐܘܢܓܠܝܢ ܟܬܠܢ ܒܐܝܕܝܢܐ، ܐܘ ܡܝ ܕܟܝܬܐ ܒܐܝܕܝܢܐ، ܟܡܟܦܝܠܢ ܝܘ ܠܚܝ̈ܐ ܕܠܥܠܡ، ܗܢܐ ܝܘ ܐܘܗܢܐ، ܐܘ ܡܝ ܕܟܒܥܝܢܐ ܕܚܠܨܝܢܐ ܙܢ ܠܝ ܡܠܟܘܬܐ ܠܚܝ̈ܐ ܕܠܥܠܡ، ܡܟܦܝܠܢ ܝܘ ܐܘܢܓܠܝܢ ܕܟܝܬܐ ܒܐܝܕܝܢܐ. ܕܡܝܕܥܝܢܐ ܐܝܐ ܐܓܪܬܐ ܕܪܡܘܝܐ ܠܚܘܕܐ، ܡܝܕܥܝܢܐ ܐܝܐ ܐܓܪܬܐ ܕܪܡܘܝܐ ܠܚܘܕܐ ܟܬܝܒܐ ܡܝ ܕܥܓܒܘ خلاص، ܡܚܫܘܝܢܐ ܐܢܐ ܥܝܡ̈ܐ ܕܐܠܗܐ، ܐܢܐ ܥܝܡ̈ܐ ܕܐܠܗܐ، ܝܪܘܬܐ ܕܐܠܗܐ، ܟܡܟܦܝܠܢ ܝܘ. ܒܣ ܐܝܢܐ ܩܕ ܚܠܛܝܢܐ غلبة ܡܝܕܘܢܐ ܥܡ ܐܘܢܓܠܝܢ، ܐܝܢܐ ܩܝܘ ܟܚܠܛܝܢܐ عدد. ܕܡܝܢܐ ܒܘ ܓܠܝܘܢܘܣܐ ܟܟܬܒ، ܕ22 ܘܡܢܝܢܐ ܕ18 ܘܕ19. ܟܐܡܪ ܡܘܟܬܘܢܐ ܕܝܢ ܒܝܘܬܐ ܕܝܐܠܗܘܬܐ ܗܘ ܕܡܙܕ ܝܘܕ ܐܥܠܗ، ܐܠܗܐ ܟܡܙܕ ܐܒܠܗܘ ܕܟܝܬܐ ܒܘܟܬܘܢܐ ܟܠܗ ܥܠ ܩܪܥܗ. ܗܘ ܕܡܢܩܨ ܝܘܕ ܡܝܢܗ، ܓܕ ܡܢܩܨ ܣܗܡܗ ܡܘ ܐܝܠܢܐ ܕܚܝ̈ܐ ܡܝ ܡܠܟܘܬܐ ܕܫܡܝܐ. ܐܚܢܐ ܐܘ ܟܬܒܐ ܕܡܛܝܠܢ ܝܘ ܐܘ ܥܕܘ، ܡܫܓܘܠܝܢܐ ܡܝ 300، ܡܝ 600 ܫܢ̈ܐ، ܐܝ ܥܕܬܐ ܗܘܟܐ ܘܗܢܝ ܡܝܕܘܢܐ ܕܟܚܠܡܝܢܢ ܝܢܐ. ܒܣ ܐܕܝܘܡܐ ܐܘ ܟܬܒܐ ܩܕܝܫܐ ܡܛܝ ܐܠܢ. ܟܝܬܐ ܒܘܟܬܘܢܐ خلاص ܒܘ ܫܟܠ ܟܝܬܐ ܟܬܝܒܐ، ܐܘ ܠܝܬܐ خلاص. ܐܚܢܐ ܠܐ ܟܡܫܓܘܠܝܢܐ ܥܠ ܐܘ خلاص. ܐܘ خلاص ܡܕܠܢ ܒܡܪܢ ܝܫܘܥ ܡܫܝܚܐ. ܐܘ ܟܬܒܐ ܩܕܝܫܐ ܟܫܪܐ ܥܠ ܐܘ خلاص. ܘإنسان ܕܠܐ ܬܝܒ ܘܠܐ ܕܥܪ ܠܐܠܗܐ ܠܝܬܠܗ خلاص. ܐܡܐ ܕܘܢܢܝ ܠܐ ܟܡܫܓܘܠܝܢܐ ܒܢܗ. ܒܣ ܐܘ ܡܝܕܐ ܕܡܪܠܘܟ ܒܩܡܝܬܐ، ܐܘ ܐܡܬ ܐܚܢܐ ܬܪܠܗ ܠܢ ܢܦܩܝܢܐ ܠܐܪܒܥܐ، لأنه ܒܣ ܟܡܗܝܡܢܝܢܐ ܒܘܟܬܒܐ ܩܕܝܫܐ، ܡܝܕܐ ܐܚܪܢܐ ܡܘܟܬܒܐ ܩܕܝܫܐ ܠܝܬ. ܟܝܕ ܐܚܢܐ ܟܡܝܢܐ ܠܘܟ، ܐܘ ܟܬܒܐ ܩܕܝܫܐ ܡܛܝ ܒܡܫܠܡܢܘܬܐ. ܟܝܬܘܐ ܡܝܕܘܢܐ ܒܘܟܬܒܐ ܩܕܝܫܐ ܦܘܠܘܣ ܫܠܝܚܐ ܒܚܘܐ ܟܐܡܪ. ܝܥܢܝ ܐܝܙܐ ܕܙܘܟ ܝܘ ܬܝܡܘܬܐܘܣ ܕܬܪܬܝ، ܘܨܚܚܐ ܕ3، ܘܡܢܝܢܐ ܕ8. ܟܐܡܪ ܦܘܠܘܣ ܫܠܝܚܐ ܟܡܙܟܪ ܐܫܡܐ ܬܪܝ ܡܚܪ̈ܫܐ. ܟܡܝ ܗܢܝ ܩܝܡܝ ܠܩܒܠ ܡܘܫܐ. ܐܫܡܐ ܕܬܪܝ ܝܐܢܝܣ ܘܝܡܪܝܣ. ܘܐܝܢܐ ܩܕ ܕܙܘܟ ܝܘ ܕܥܪܬ ܠܘܟܬܒܐ ܩܕܝܫܐ ܒܕܝܬܝܩܝ ܥܬܝܩܬܐ، ܠܐ ܟܚܙܬ ܐܢ ܫܡܘܢܢܝ. ܘܫܘܐܠܝܕܝ، ܥܓܒܐ ܡܐܝܟܐ ܡܢܛܝܠܗ ܦܘܠܘܣ ܫܠܝܚܐ ܐ ܬܪܝ ܫܡܘܢܢܝ؟ ܐܡܬܠܝ ܡܘ ܪܘܚܐ ܩܕܝܫܐ، لأنه ܪܘܚܐ ܩܕܝܫܐ ܠܐ ܟܡܫܚܠܦ. ܕܪܘ ܬܘܐ ܪܘܚܐ ܩܕܝܫܐ ܟܠܙܡ ܙܘܟܪ ܗܘܐ ܐ ܬܪܢ ܟܬܝܒ̈ܐ ܕܝܬܝܩܝ ܥܬܝܩܬܐ. ܡܥܢܝܬܐ ܟܝܬܘ ܡܝܕܐ ܐܫܡܗ ܡܫܠܡܢܘܬܐ. ܒܐܓܪܬܐ ܕܝܗܘܕܐ ܣܐ ܥܝܢܝ ܡܝܕܐ، ܐܝܢܐ ܩܕ ܕܙܘܟ ܝܘ ܐܓܪܬܐ ܕܝܗܘܕܐ ܘܡܢܝܢܐ ܕ9 ܟܐܡܪ، ܟܡܫܓܠ ܡܝܕܐ ܐܝܢܐ ܩܕ ܗܘܝ ܩܠܐ ܒܝܢ ܐܘ ܡܝܟܐܝܠ ܪܫܐ ܕܡܠܐܟ̈ܐ ܘܒܝܢ ܐܘ ܣܛܢܐ. ܝܗܘܕܐ ܫܠܝܚܐ ܟܐܡܪ ܡܥܝܛ ܐܥܠܘܟ ܐܘ ܡܪܝܐ. ܝܥܢܝ ܐܘ ܡܠܐܟܐ ܡܪܠܗ ܠܘ ܫܝܕܐ ܡܥܝܛ ܐܥܠܘܟ ܐܘ ܡܪܝܐ. ܐܘ ܡܢܬܗܪ ܠܘܟ ܐܘ ܡܪܝܐ. ܡܪܠܗ ܡܝܕܒ ܠܘܟ ܐܘ ܡܪܝܐ، ܡܝܕܒ ܠܘܟ ܐܘ ܡܪܝܐ. ܐܝ. ܟܐܡܪ ܗܘܟܐ، ܐܝܢܐ ܩܕ ܕܥܪܬ ܠܘ ܕܝܬܝܩܝ ܥܬܝܩܬܐ ܠܐ ܟܚܙܬ ܐܡܐ ܕܘܢܢ. ܫܘܐܠܝܕܝ ܡܐܝܟܐ ܡܛܝ ܐܘ ܡܝܕܐ؟ ܟܝܬܘ ܡܫܠܡܢܘܬܐ. ܡܥܢܝܬܐ ܠܐ ܟܠܙܡ ܐܚܢܐ، ܝܥܢܝ، ܣܝܡܝܢܐ focus ܒܣ ܥܠ ܐܘ ܟܬܒܐ ܩܕܝܫܐ ܘܛܘܪܝܢܐ ܐܡܐ ܕܘܢ ܐܚܪ̈ܢܐ. ܐܘ ܟܬܒܐ ܩܕܝܫܐ ܙܬܢ ܡܛܝܠܢ ܒܡܫܠܡܢܘܬܐ. ܟܝܬܘ غلبة ܡܝܕܘܢܐ ܒܘܟܬܒܐ ܩܕܝܫܐ، ܝܥܢܝ غلبة ܡܝܕܘܢܐ. ܒܣ ܐܘܢܐ ܡܫܐܠܝ ܫܐܠܬܐ، ܐܡ ܝܩܪܐ ܚܣܝܘ، ܡܫܐܠܝ ܫܐܠܬܐ، ܐܘ ܟܬܒܐ ܕܟܬܝܐ ܒܐܝܕܝܢܐ، ܐܘ ܡܝܕܐ ܕܟܬܠܢ ܒܐܝܕܝܢܐ، ܟܡܟܦܐ ܠܚܝ̈ܐ ܕܠܥܠܡ ܙܢ ܠܝ ܡܠܟܘܬܐ ܐܝܒܗ، ܐܘ ܕܐ ܚܘܠܛܝܢܐ ܡܝܕܐ غير؟ ܟܡܟܦܐ، ܒܣ ܠܐ ܟܗܘܐ ܡܚܪܒܢܐ ܘܡܘܝܕܢܐ ܦܪܟܝ ܡܝܢܐ، ܘܕܘܣܝܢܐ ܕܐܡܪܢܐ، ܠܐ ܟܐܡܪܢܐ ܠܘ ܟܗܢܐ ܒܒܐ، ܒܣ ܟܐ ܡܢ ܡܪܠܗ ܠܘܟ، ܐܚܢܐ ܒܘܟܬܒܐ ܩܕܝܫܐ ܠܝܬܝܘ ܟܬܝܒܐ إنه ܠܡܝܬܘ ܒܒܐ. ܐܒܘܢܐ، سيدنا، ܗܢܐ ܫܐܠܐ concrete ܝܘ، ܟܒܥܢܐ ܗܝ، ܡܝܩܪܐ ܕܘ ܦܘܠܘܣ ܟܐܡܪ، ܝܥܢܝ، ܐܘ ܡܝܕܢܐ ܠܝܬܘ ܒܐܘܢܓܠܝܘܢ، سيدنا ܗܬ ܟܡܐ ܕܟܝܬܘ ܒܐܘܢܓܠܝܘܢ، ܐܝ ܕܪܒܐ ܐܢܐ ܚܕ ܡܗܝܡܢܐ ܐܝ ܕܪܒܐ ܓܕ ܦܗܡܢܐ؟ طيب، ܐܚܘܢܐ، ܕܐܡܪܢܘܟ ܡܕܐ. أول ܡܕܐ ܒܕ ܡܬܝ ܐܘ ܨܚܘܚܐ 23، ܐܢܐ ܩܕ ܡܘܪܝܐ ܐܠܗܐ ܡܫܓܠ ܗܘܐ ܥܡ ܬܠܡܝ̈ܕܐ، ܡܫܓܠ ܗܘܐ ܡܥܝܛ ܗܘܐ ܐܘ ܣܘܝܡ ܗܘܐ ܙܘܒܪ ܗܘܐ ܐܦܪ̈ܝܫܐ ܟܠܗ. تمام؟ ܐܢܐ ܩܕ ܙܘܒܪ ܗܘܐ ܐܦܪ̈ܝܫܐ، ܚܘܪܠܗ ܒܐ ܫܠܝܚܝ̈ܐ ܕܝܗ ܘܐܡܪܠܗ: ܗܬܘ ܠܟܘ ܩܘܪܝܬܘ ܠܟܘ ܒܒܘ ܒܫܡܝܐ، ܥܠ ܝܪܥܐ، ܘܠܟܘ ܩܘܪܝܬܘ ܠܟܘ ܡܠܦܢ̈ܐ. تمام؟ Okay. ܘܗܬܘ ܟܡܝܬܘ ܐܢܐ ܡܕܡ ܟܬܝܒܐ ܠܟܘ ܩܘܪܝܬܘ ܠܟܘ ܒܒܘ ܒܝܪܥܐ، ܡܫܝܢܐ ܠܘܟ ܐܢܐ ܫܘܐܠܐ ܢܥܝܡܐ. ܫܘܐܠܐ ܢܥܝܡܐ. ܐܢ ܢܥܝܡܐ ܕܘܟ ܡܢ ܟܘ ܩܘܪܝ ܠܘܟ؟ ܚܘܪ ܟܝܬܘ، ܕܒܝܢܘܟ ܚܘܢܝܘ. ܚܘܪ ܟܝܬܘ، ܗܬܐ ܟܘܕܥܬ ܥܪܒܝ ܘܢܣܐ ܟܘܕܥܢܘ ܥܪܒܝ. ܐܒܘܢܐ ܝܥܢܝ ܒܒܐ ܕܟܠܢ ܝܘ. ܘܒܒܝ، ܟܬܠܝ ܒܒܘ ܒܝܪܥܬܐ، ܒܒܝ ܝܘ، ܗܢܘ normal ܝܘ، ܒܣ ܐܒܘܢܐ ܝܥܢܝ ܠܓܢ ܟܠܢ، ܚܕ ܐܒܘ ܟܬܠܢ ܒܫܡܝܘ، ܟܘ ܟܬܒ ܡܬܝ، ܐܘ ܨܚܚ 23، ܘܡܢܝܢܐ ܕ9. ܐܢܐ ܐܘܢ ܕܡܛܝܢܐ ܠܘ ܡܕܢܐ. ܐܢܐ ܐܒܘܢܐ. ܡܝܩܪܐ ܦܘܠܘܣ، ܫܪܚܐ، ܐܒܥܬ ܫܪܚܬ ܠܗ، ܫܪܚܐ ܐܝܢܐ ܩܝܐ. Okay. ܒܡܬܝ 23، ܡܝ ܐܝܐ ܩܡܝܬܐ ܡܘ ܡܢܝܢܐ ܩܡܘܝܐ، ܟܐܡܪ، ܓܕܘܬܐ ܣܦܪ̈ܐ ܘܦܪ̈ܝܫܐ ܝܬܒܝ ܥܠܘ ܟܘܪܣܝ ܕܡܘܫܐ، ܘܡܕܐ ܕܡܢܟܘ ܣܘܡܘ ܒܕܬܐ، ܒܣ ܠܘ ܠܘ ܓܘܪܢ ܕܐ ܥܡܠܬܬܐ ܣܝܡܝܬܘ. ܟܡܝ ܘܠܟ ܣܝܡܝ، ܘܟܘ ܪܚܡܝ ܒܐ ܫܘܩܢ̈ܐ ܡܝ ܬܡܪܐ ܐܒܘܢܐ ܒܪܟ ܡܘܪ، ܘܟܘ ܡܪ ܠܝܬ ܚܕ ܚܒܪܐ ܡܕܐ ܒܟܬܒܐ ܩܕܝܫܐ، ܐܒܘܢܐ ܒܪܟ ܡܘܪ. ܠܐ، ܠܝܬ ܝܘ ܚܕ ܡܕܐ. ܩܪܝܐ ܚܕܝ ܥܕܐ. ܟܘ ܪܚܡܝ ܡܝ ܬܡܪܐ ܫܠܡܘ ܡܘܪܝܕܢ. ܒܠܐ. ܐܢܐ ܩܐ ܗܬܐ ܟܘ ܡܫܓܠܐ ܕܐܢܐ ܡܨܬܢܘ. ܚܘܪ ܠܘ ܟܘ ܩܛܥܢ ܫܬܓܠ ܝܠܘܟ ܡܨܬܢܘ. تفضل، تفضل، تفضل. ܦܘܠܘܣ. ܟܘ ܡܪܚܝ، ܡܪܘܝ ܐܓ ܒܬܬܐ، ܡܪܘܝ ܐܓ ܒܬܬܐ، ܘܐܬܐ ܪܫ ܟܕ ܐܓ ܒܬܬܐ ܟܡܪܘܢܝ، ܘܐܚܨܬܐ ܟܡܦܬܢܝ، ܘܟܡܚܬܝ ܛܥܢܐ ܝܩܘܪܐ ܥܠ ܚܨܐ ܕܘ ܥܠܡܐ، ܒܪܫ ܨܘܥܝ ܠܟܘ ܡܘܚܢ ܐܦ ܐܝܕܝ ܐܦܐ. ܘܗܝܕܝ ܒܕܬܪ ܐܝ ܐܝܐ ܕ8، ܟܐܡܪ ܐܡܐ ܗܬܘ، ܠܟܘ ܕܡܩܪܘܝܬܘ ܡܘܪܝܐ ܠܢܘܫܐ. ܠܟܘ ܕܡܩܪܘܝܬܘ، ܘܠܟܘ ܕܡܝܬܘ ܐܒܘܢܐ ܠܐܢܣܢ، ܝܥܢܝ ܒܒܝܢܐ ܐܢܣܢ، ܟܬܠܢ ܚܕ ܒܒܘ ܫܡܝܘܢܘ. ܟܬܠܢ ܚܕ ܒܒܘ ܫܡܝܘܢܘ، ܟܠܙܡ ܘܕܩܘܪܬ ܐܢܐ ܩܐ ܐܝ ܐܝܐ ܕ11، ܟܐܡܪ ܐܘ ܪܒܬܟܘ، ܟܐܡܪ ܐܘ ܪܒܬܟܘ ܟܬܘܝܐ ܚܘܕܘܡܘ، ܟܠܟܘ ܐܚܘܢܘܢ̈ܐ ܗܬܘ. ܘܗܝܪܪܟܝ ܕܟܝܬܘ ܒܥܝܬܘ، ܕܟܡܝܬ ܠܗ ܗܝܕܝ ܡܘܟܡܝ ܬܘܡܠܐ، ܒܘܡܓܠܝܢ ܠܝܬܘ. ܘܗܝܪܪܟܝܢܘ ܠܝܬܘ ܒܘܡܓܠܝܢ. ܟܝܬܘ ܒܘܡܓܠܝܢ. ܒܠܐ، ܐܢܐ ܩܕ ܟܐܡܪ ܐܦܣܩܘܦܐ، ܘܐܢܐ ܩܕ ܟܐܡܪ ܩܫܝܫܐ، ܘܐܢܐ ܩܕ ܟܐܡܪ ܡܫܡܫܘܢܐ، ܟܝܬܘ ܗܝܪܪܟܝ. ܒܣ ܗܬܐ ܠܡܢ، ܝܥܢܝ ܗܬܐ ܟܡܛܬ ܠܘ ܚܒܪܐ ܐܢܐ ܠܟܘ ܩܘܪܝܬܘ ܐܒܘܢܐ. ܠܝܬ ܝܘ ܚܕ. ܐܝܒܟ ܦܬܚܬ ܠܝ ܟܬܒܐ ܩܕܝܫܐ. ܗܬ، ܦܬܚ ܟܬܒܐ ܩܕܝܫܐ. ܪܘܡܝܐ 4، ܪܘܡܝܐ 4:1. Okay. ܪܘܡܝܐ 4:1. ܡܢ ܟܐܡܪ ܦܘܠܘܣ؟ ܩܪܝܐ. ܩܪܝܐ ܟܡܐ ܕܣܘܒܢܘ ܩܪܝܐ. ܐܝ ܐܣܘܣ ܚܣܬ، ܩܡܝܬܘ. ܡܢ ܟܐܡܪ ܦܘܠܘܣ؟ ܟܘ ܩܪܐ ܠܐܒܪܗܡ ܐܒܘܢܐ ܐܒܪܗܝܡ. ܠܝܬ ܐܘ ܒܒܝܕܢ ܐܒܪܗܡ. ܡܐ ܥܓܒܐ ܦܘܠܘܣ ܫܠܝܚܐ ܛܥܝ ܗܘܐ ܐܘ ܡܕܢܐ؟ ܡܐ ܥܓܒܐ ܛܥܝ ܐܘ ܡܕܢܐ؟ ܐܢܐ ܩܕ ܐܡܪ ܠܗ ܡܫܝܚܐ ܠܫܠܝܚܝ̈ ܕܝܗ، ܗܢܘ ܐܘ ܡܕܢܐ ܠܫܠܝܚܝ̈ ܕܝܗ. ܒܬܪ ܐܡܪ ܠܗ ܠܘ ܒܣ ܗܘܟܐ، ܐܡܪ ܠܗ ܣܬܐ ܠܘ ܩܘܪܝܬܘ ܡܠܦܢ̈ܐ. ܟܝܒܝ ܕܡܢܘ ܟܘܢܘܝ ܥܠܘ ܚܒܪܢܘ، ܣܡܝܢܐ ܫܘܠܐ ܟܘܢܘܝ. ܕܡܝܢܐ ܗܪܟܐ ܟܘ ܟܬܒ، ܒܒܘ ܕܝ ܗܝܡܢܘܬܘ، ܠܐ ܟܘ ܒܒܝܢܐ، ܒܒܘ ܕܝ ܗܝܡܢܘܬܘ. ܘܟܘ ܟܬܒ ܒܓܠܛܘܝܐ، ܣܡܐ ܡܣܥܕܐ. ܟܘ ܟܬܒ ܒܓܠܛܘܝܐ ܣܐ ܐܥܠܐ، ܟܐܡܪ ܟܠ ܡܕ ܡܗܝܡܢ ܡܘܪܢ ܝܫܘܥ ܡܫܝܚܐ، ܘܬܘܝܐ ܢܥܝܡܐ ܕܐܠܗܐ، ܬܘܝܐ ܝܪܘܬܐ ܕܐܠܗܐ، ܟܘ ܡܚܫܒ ܒܗܝܡܢܘܬܘ، ܘܒܪܘ ܕܐܒܪܗܡ. ܟܘ ܟܬܒ ܒܓܠܛܘܝܐ. ܠܟ ܢܩܫܢܘ ܒܘ ܡܕܢܐ. ܟܘ ܐܡܪܢܘ ܠܘܟ ܟܝܬܘ ܐܝܐ. ܟܐܡܪ ܡܢ ܕܡܝܢܐ. ܐܘ ܒܒܝܕܢ ܐܒܪܗܡ ܚܙܐ ܠܗ ܒܘ ܦܓܪܐ. ܗܣܐ ܐܝ ܐܝܐ ܩܪܚܬܘ ܝܘ. ܐܘ ܒܒܝܕܢ ܟܐ ܩܘܪܐ ܠܐܒܪܗܡ، ܟܐ ܩܘܪܐ ܠܢܘܫܗ إنسان، ܥܠ ܝܪܥܗ ܒܒܗ. ܐܝܢܐ ܩܠܝܗ ܡܪܝ ܦܘܠܘܣ ܛܥܝ، ܘܠܐ ܡܪܝ ܦܘܠܘܣ ܠܝܬ ܗܘܐ okay ܥܡ ܐܘ ܚܒܪܐ ܕܡܫܝܚܐ؟ ܠܐ، ܟܠܙܡ ܦܗܡܝܢܐ ܐܘ ܚܒܪܐ ܕܡܫܝܚܐ ܒܕܘܟܬܝܕܗ، ܟܠܙܡ ܦܗܡܝܢܐ ܐܘ ܚܒܪܐ ܕܡܫܝܚܐ. ܟܠܙܡ ܦܗܡܝܢܐ ܐܘ ܡܓܠܝܢ ܟܐ ܟܬܒ، ܟܐ ܐܡܪ ܐܘ ܒܒܐ ܕܥܠܡܐ. ܐܒܪܗܡ ܐܘ ܒܒܐ ܕܝ ܗܝܡܢܘܬܐ. ܟܝܬܘ ܐܝܐ، ܟܐ ܟܝܬܘ ܐܝܐ، ܩܪܝܐ ܒܘܬܪ ܟܐ ܩܘܪܢܗ ܠܐ ܠܝܬܘ ܚܡܝܕܐ. ܟܠܗ ܐܕܘ، ܐܝ ܕܪܒܐ ܠܝܬܘ ܚܡܝܕܐ، ܐܕܘ ܟܐ ܡܘܦܩܢܗ ܠܘܟ ܒܘܬܪܟܝ، ܟܐ ܡܚܬܢܗ ܠܗ ܥܠܘ ܡܢ ܫܡܐ. ܟܐ ܩܘܪܐ ܐܘ ܒܒܝܕܢ ܐܒܪܗܡ. ܐܘ ܒܒܝܕܢ ܐܒܪܗܡ. ܟܪܟܝܬܘ ܥܠܝ ܐܝܐ، سيدنا، ܐܘܢܐ ܟܐ ܡܚܕܪܢܗ ܐܝܢܐ ܩܝܐ ܫܝܘܠܐ ܐܚܪܢܐ، إذا، يعني ܐܘ ܫܝܘܠܢܐ ܕܟܐ ܡܫܓܠܝܢܐ. ܒܣ ܫܠܘ ܡܚܠܨ ܠܝ ܡܕܥܪܢܗ ܐܠܗ، ܫܠܘ ܡܚܠܨ ܠܝ ܡܕܥܪܢܗ. ܟܬܘܐ ܚܡܐ ܫܝܘܠܐ ܕܟܕܘܬܐ ܩܘܡܝ ܗܪܟܐ. ܗܬܐ ܟܐ ܒܥܐ ܥܒܪܐ ܒܚܙܝܬܬܟܘ ܡܝܩܪܐ ܦܘܠܘܣ ܗܬܘ ܟܡܝܬܘ، يعني ܟܬܟܘ ܚܬܪܙ ܒܩܒܠ ܕܝ ܟܗܢܘܬܐ ܣܬ ܕܟܝܬܘ، ܒܓܝ ܕܝ ܡܫܝܚܝܘܬܐ. يعني ܠܟ ܡܩܒܠܝܬܘ. ܒܩܡܝܬܘ ܕܡܫܓܠܝܢܐ ܟܡܐ ܡܠܐ ܠܓܢ ܕܘ ܥܠܡܝܕܢ ܚܘܙܐ، ܕܐܬܠܢ ܡܝܕܢ ܩܒܠ ܕܘ ܥܠܡܐ، ܘܡܝܕܢܐ ܠܐ ܩܒܠܢܐ ܡܫܓܠܢܐ ܠܗ ܒܥܝܢ ܡܫܓܠܢܐ ܠܗ. Okay، ܦܘܠܘܣ. ܓܡܠܝܬܘ، ܓܡܠܝܬܘ. ܠܟ ܒܥܝܢܐ ܕܟܠܝܢܐ ܠܘ حق ܕܬܟܘ ܘܠܘ ܕܝ ܥܝܬܘ. ܟܬܠܘܟ ܚܕ ܬܪܬܐ دقيقة ܕܝܕܘܟ، ܟܝܒܘܟ ܕܒܬ ܐܝܡܠ ܕܝܕܘܟ، ܘܡܕܘܡܝܢܐ ܒܬܪ ܒܐ ܫܝܘܠܝܕܢ concrete ܕܘܒܝܢܐ ܫܩܠܝܢܐ ܓܬܘܝܐ ܛܘܬܪ. ܦܩܘܕ ܦܘܠܘܣ. ܡܪ ܡܝܕܐ ܟܠ ܡܝܕܐ ܫܦܥܝܢܐ ܡܘܛܝܢܐ ܠܡܝܕܐ ܫܦܥܝܢܐ ܠܗ، ܠܓܢ ܩܘܕܪܝܢܐ ܡܘܛܝܢܐ ܠܢܝܫܐ. Okay، ܐܘܢܐ ܣܬܐ ܐܘܚܐ ܟܐ ܒܥܢܐ. ܡܛܝܢܐ ܒܘ ܫܟܠܢܐ ܠܘ ܡܘܛܝܢܐ. Yeah. ܐܘܢܐ ܡܢ ܟܠܗ ܠܒܝ، ܡܢ ܟܠܗ ܠܒܝ ܘܒܚܘܒܐ ܕܡܪܢ ܝܫܘܥ ܡܫܝܚܐ ܟܐ ܡܫܓܠܢܗ، ܟܬܠܢ ܐܝܩܪܐ ܠܘ ܥܠܡܝܕܢ، ܟܐ ܒܥܝܢܐ ܐܝ ܥܝܬܐ ܣܘܪܝܝܬܐ ܬܘܝܐ ܡܒܪܟܬܐ، ܬܘܝܐ ܙܕܩܬܐ ܐܘ ܥܠܡܝܕܐ، ܬܘܝܐ ܙܕܝܩܐ، ܬܘܝܐ ܡܒܪܟܐ، ܕܡܗܠܟ ܓܘ ܕܪܒܐ ܕܡܫܝܚܐ، ܩܘܪܐ ܐܘ ܡܓܠܝܢ ܙܐ ܠܗ ܠܝ ܡܠܟܘܬܐ، ܬܘܝܐ ܠܗ ܚܝ̈ܐ ܕܠܥܠܡ، ܡܝܕܐ ܕܐܬܠܢ ܩܒܠ ܕܐܢ ܣܢܕ. ܚܕ ܬܘܝܐ ܡܫܝܚܝܐ، ܬܘܝܐ ܠܗ ܪܘܚܐ ܩܕܝܫܐ، ܠܟ ܡܥܢܬ ܡܢ ܣܢܕ، ܠܟ ܡܚܠܩ ܒܬܪܝ، ܘܠܟ ܡܚܠܩ ܛܝܢܐ ܥܠ ܐܢ ܣܢܕ ܐܚܪ̈ܢܐ. ܕܡܝܢܐ ܐܝ ضعيفة ܕܝ ܛܝܘܬܐ، ܟܐ ܡܚܠܩܝ ܛܝܢܐ ܥܠ ܡܫܝܚܝܘܬܐ. ܐܚܢܢ ܐܝܢܐ ܩܕ ܬܘܝܢܐ ܥܠ ܐܘ ركن ܕܡܪܢ ܝܫܘܥ ܡܫܝܚܐ، ܕܡܠܐ ܥܠ ܐܘ ܐܝ ܫܢܬܐ ܡܫܝܚܝܐ ܬܘܝܢܐ ܐܘ ركنܝܕܢ ܐܥܠܗ، ܐܝܢܐ ܩܝܐ ܠܝܬܠܝ ܙܘܚܬܐ ܡܢ ܡܝܕܐ، ܟܠܙܡ ܠܐ ܡܚܠܩܢܐ ܒܬܪ ܕܢܫ̈ܐ، ܡܝܩܪܝܢܐ ܚܕܕܐ، ܪܚܡܝܢܐ ܚܕܕܐ، ܐܝ ܡܫܝܚܝܘܬܐ universal ܝܘ. ܒܒܪܝܬܐ ܟܠܗ ܟܝܬܘ ܡܫܝܚܝܘܬܐ، ܠܝܬ ܝܘ ܒܣ ܥܝܬܐ ܣܘܪܝܝܬܐ، ܐܘ ܥܝܬܐ غير ܐܪܡܢܝܬܐ ܐܘ ܚܕ ܡܝܕܐ. ܟܬܠܢ ܐܝܩܪܐ ܘܚܘܒܐ ܠܘ ܥܠܡܝܕܢ، ܟܐ ܒܥܝܢܐ ܐܘ ܥܠܡܝܕܢ، ܐܚܢܢ ܟܐ ܪܚܡܝܢܐ ܢܐ، ܠܟ ܡܫܓܠܝܢܐ ܚܩ ܕܐܬܠܗ ܚܒܪ̈ܐ ܡܝܪ̈ܐ، ܟܐ ܒܥܝܢܐ ܐܘ ܥܠܡܝܕܢ ܣܐ ܕܠܐ ܡܫܓܠ، ܕܠܐ ܣܘܡ ܒܥܠܒܘܬܐ ܒܝܢܝܕܢ ܠܘ ܐܗܠܝܕܢ. Okay، ܬܘܕܝ ܦܘܠܘܣ، يعني ܗܬܐ ܐܘ message ܕܝܕܘܟ ܐܝܡܬܘ ܕܒܥܬ ܗܘܐ ܥܠ ܕܢܦܝܩܝܬܘ ܡܝ ܥܝܬܘ ܟܐ ܣܝܡܝ ܒܥܠܒܘܬܐ ܩܒܠ ܕܬܟܘ، ܟܐ ܥܝܩܝ ܡܢܟܘ ܐܘ ܡܝܕܢܐ ܝܘ، ܡܪܠܘܟ. ܡܕܘܡܝܢܐ ܒܐ ܫܝܘܠܐ ܐܝܢܐ ܩܝܐ، ܕܘܥܪܢܐ ܠܘ ܫܝܘܠܝܕܝ. ܗܬܘ ܡܩܒܠ ܕܝ ܟܗܢܘܬܐ ܗܬܘ، ܣܬܐ ܟܡܝܬܘ ܟܗܢܘܬܐ ܠܝܬܘ. ܩܝܘ ܡܩܒܠ ܕܝ ܟܗܢܘܬܐ ܗܬܘ، ܘܥܝܢܝ ܫܝܘܠܐ ܠسيدنا ܐܘ ܚܣܝܘ، ܡܢ ܝܘ ܕܟܝܬܘ ܡܘ ܡܓܠܝܢ ܟܐ ܐܡܪ ܟܝܬܘ ܟܗܢܘܬܐ، عكس ܡܩܒܠ ܕܘ ܫܝܘܠܐ ܕܗܢܟ ܟܡܝ. Okay. ܦܘܠܘܣ ܒܘܕܝܢܐ ܥܡܘܟ ܒܩܡܝܬܘ. Okay. ܐܝ ܟܗܢܘܬܐ، ܕܡܝܢܐ ܢܩܠ ܚܘܕܐ ܒܘ ܟܬܒܐ ܥܬܝܩܐ، ܒܘ ܟܬܒܐ ܥܬܝܩܐ، ܟܬܒܐ ܩܡܝܐ، ܡܠܟܝܙܕܩ ܟܐ ܐܡܪ ܪܫ ܟܗܢܐ، ܟܐ ܡܟܬܒ ܐܥܠܗ ܒܘ ܙܒܢܐ ܕܐܒܪܗܡ، ܕܡܕ ܗܘܐ ܠܗ ܐ ܥܨܪܐ، ܡܘ ܡܝܕܐ ܕܐܒܪܗܡ ܐܡܛܐ ܠܗ ܕܐ ܡܠܟܐ ܕܡܚܪܒ ܠܗ ܥܡܝܗ ܬܡܐ. ܘܒܬܪ 2600 ܫܢ̈ܐ تقريبا، 2600 ܫܢ̈ܐ، ܚܒܪܐ ܕܟܗܢܘܬܐ ܠܝܬ ܗܘܐ، ܟܬ ܗܘܐ ܢܒܝܘܬܐ ܘܐ ܡܠܐܟ̈ܐ ܕܐܠܗܐ ܡܓܠܢ ܗܘܐ ܠܐܢܣܢܐ ܕܡܝ ܗܘܐ ܐܘ ܡܝܕܐ ܕܟܐ ܠܙܡ ܠܝ ܐܢܣܢܐ ܕܝܗ ܐ ܢܒܝ̈ܐ ܘܐ ܡܠܐܟ̈ܐ ܣܐ ܢܩܘܬܐ، ܟܕ ܝܡܐ ܕܫܡܫܘܢ، ܟܕ ܓܠܒܐ ܕܘܟܬܐ ܟܐ ܚܙܝܢܐ ܐ ܡܠܐܟ̈ܐ ܓܠܢ ܠܐܒܪܗܡ ܘܠܓܠܒܐ ܕܘܟܬܐ ܐ ܡܠܐܟ̈ܐ. ܒܬܪ ܐܘ ܙܒܢܐ ܕܡܘܫܐ ܕܐܬܝ ܡܘܦܩ ܠܗ ܐܘ ܥܠܡܐ ܡܢ ܡܨܪ. ܟܪܝܐ ܟܐ ܡܫܘܦܢܐ ܠܗ ܩܕ ܡܘܛܝܢܐ ܠܢܝܫܐ. ܐܘ ܙܒܢܐ ܗܘ ܐܠܗܐ ܡܠܗ ܒܦܠܓܝܬܐ ܐܘ ܛܘܪܐ ܕܟܢܥܢ ܥܠ 11 ܒܒ̈ܐ، ܥܠ 11 ܫܒܛ̈ܐ، ܘܐܘ ܒܒܐ ܕܟܬܝܘ ܠܘܝ، ܐܘ ܒܪܐ ܕܝܥܩܘܒ ܕܬܠܬܐ، ܠܝܬܠܗ ܣܗܡܐ ܒܘ ܛܘܪܐ ܕܟܢܥܢ. ܗܢܐ ܓܡܣܡ ܟܗܢܐ ܡܫܪܐ ܠܗ ܐܝ ܟܗܢܘܬܐ ܒܘ ܙܒܢܐ ܕܡܘܫܐ ܘܕܐܗܪܘܢ ܕܗܘܐ ܚܘܢܝܕܗ ܘܐܢܐ ܒܢܬ̈ܐ ܕܗܘܢ ܗܕܝ ܐܘ ܒܪܐ ܐܢܐ ܒܢܬ̈ܐ ܕܡܘܫܐ. ܕܗܘܢ ܟܘܗܢ̈ܐ. ܐܝ ܟܘܗܢܘܬܐ، ܡܝܕܐ ܕܡܝܚܠܦܘܐ ܡܘ ܙܒܢܐ ܠܘ ܙܒܢܐ، ܟܬܘܐ ܡܘܬܐ ܐܝܒܐ، ܠܐ ܩܕܪܝ ܣܝܡܝ ܐܘ ܨܒܝܢܐ ܕܐܠܗܐ ܟܠ ܡܝܕܐ ܠܐ ܟܡܠ. ܡܫܝܚܐ ܐܠܗܐ ܝܘ، ܐܠܗܐ ܐܘ ܥܕܝ ܐܠܗܘܬܐ ܐܬܐ ܡܫܝܚܐ ܠܝܪܥܐ، ܐܬܐ ܡܘܠܕ، ܘܗܘܐ ܗܝܐ ܪܫ ܟܘܗܢܐ، ܘܒܘ ܟܬܒܐ ܩܕܝܫܐ، ܝܥܢܝ ܒܘ ܡܓܠܝܢ، ܒܚܬܬܐ، ܟܝܬܐ ܐܝܒܐ ܩܫܝܫ̈ܐ، ܘܐܘ ܟܘܗܢܐ ܝܗܘܕܝܐ، ܐܘ ܚܕ ܠܐ ܝܘܐ ܡܘ ܫܒܛܐ ܕܠܘܝ، ܠܐ ܟܡܝܬܡܠܗ ܟܘܗܢܐ. ܕܡܝܢܐ ܦܘܠܘܣ ܩܪܐ ܠܗ ܩܡ ܐܝܕܐ ܕܓܡܠܝܐܝܠ، ܝܘܠܘܦܐ ܓܠܒܐ ܛܒܐ، ܒܣ ܗܝܐ ܠܐ ܬܘܐ ܠܗ حق ܕܡܩܪܐ ܟܘܗܢܐ. ܠܐ ܬܘܐ ܠܗ حق ܕܗܘܐ ܟܘܗܢܐ، ܠܐ ܬܘܐ ܠܗ حق ܡܝܕܐ. ܘܟܘܟܘܬܐ ܥܠ ܡܪܢ ܝܫܘܥ ܡܫܝܚܐ ܟܐܡܪ ܥܠ ܕܠܐ ܬܘܐ ܡܘ ܫܒܛܐ ܕܠܘܝ ܗܘܝ ܪܫ ܟܘܗܢܐ، ܪܫ ܟܘܗܢܐ، ܒܬܪ ܡܝܬܡܐ، ܪܫ ܟܘܗܢܐ، ܪܫ ܟܘܗܢܐ. ܪܫ ܟܘܗܢܐ، ܪܫ ܟܘܗܢܐ. ܐܘܟܝ. ܘܒܬܪ ܬܝܡܐ ܐܝ ܟܘܗܢܘܬܐ، ܟܚܙܝܢܐ ܦܘܠܘܣ ܐܘ ܫܠܝܚܐ، ܐܝܢܐ ܩܕ ܟܐܡܪ ܠܛܝܡܬܐܘܣ ܕܡܢܩܐ ܫܚܨܬ ܚܕ ܡܛܠܒ ܐܝ ܚܕܡܬܐ، ܟܐܡܪ ܚܕ ܗܘܐ ܩܫܝܫܐ. ܘܒܛܝܛܘܣ، ܒܐܓܪܬܐ ܩܡܝܬܐ، pardon، ܒܛܝܛܘܣ ܒܨܚܚ ܩܡܝܐ ܡܢܝܢܐ ܕ5، ܟܒܕܐ ܟܐܡܪ ܙܩܘܦܐ، ܠܐ ܟܐܥܢܐ ܒܘ ܣܘܪܝܝܐ، ܙܩܘܦܐ ܟܐܡܪ ܡܢܝܐ، ܒܣ ܒܘ ܬܘܪܟܝ ܥܝܢܝ ܡܝܕܐ، ܒܘ ܥܪܒܝ ܥܝܢܝ ܡܝܕܐ ܟܐܡܪ ܣܒܐ ܕܥܕܬܘܬܐ. ܐܘܟܝ. ܡܢ ܟܐܡܪ ܠܗ؟ ܟܐܡܪ ܣܒܐ ܕܥܕܬܘܬܐ. ܣܒܐ ܕܥܕܬܘܬܐ. ܝܥܢܝ ܐܘ ܟܘܗܢܐ، ܐܝ مسألة ܕܐܘ ܟܘܗܢܐ، ܡܟܗܢܢܐ، ܡܕܪ ܒܕܘ ܥܠܡܐ ܥܒܪܐ ܠܘ قدس الأقداس، ܠܘ ܩܕܫ ܩܕܫܝܢ، ܩܕܪ ܗܘܐ ܡܕܪ ܒܕܘ ܥܠܡܐ ܟܠܗ ܡܨܠܐ ܗܘܐ، ܟܕ ܙܟܪܝܐ ܐܘ ܒܒܐ ܕܝܘܚܢܢ ܥܒܪ ܡܨܠܐ ܠܗ ܘܢܦܩ، ܘܕܒܚ ܠܗ ܐܝ ܕܒܚܐ، ܢܦܩ، ܡܫܓܠ ܐܢܣܢܐ ܕܐܘ ܡܠܐܟܐ ܕܐܠܗܐ ܩܠܗ ܐܝܢܐ ܬܡܐ، ܘܙܒܝܛ ܠܫܢܗ، ܘܒܬܪ ܡܫܝܚܐ ܬܝܡܐ، ܐܝ ܗܝܡܢܘܬܐ، ܐܘ خلاص، ܟܠ ܡܝܕܐ ܒܘܣܛܐ ܕܘ ܪܘܚܐ ܩܕܝܫܐ ܗܝܟ ܗܘܝ. ܘܐܘ إنسان ܕܠܐ ܝܠܗ ܣܗܡܐ ܕܘ ܪܘܚܐ ܩܕܝܫܐ، ܟܒܥܬ ܪܕܡ ܪܘܚܗ ܡܢ ܕܐܡܪ، ܠܐ ܟܡܢܦܥܘ، ܠܙܡ ܠܗ ܣܗܡܐ ܕܘ ܪܘܚܐ ܩܕܝܫܐ، ܬܘܐ ܠܗ ܪܘܚܐ ܩܕܝܫܐ ܥܠܗ. ܐܘܟܝ، ܬܘܕܝ، ܡܝܩܪܐ ܦܘܠܘܣ ܓܡܫܢ ܫܝܠܘ ܚܪܢܐ، سيدنا ܡܝ ܩܡ ܕܒܢܘ ܐܝ ܡܠܬܐ ܐܠܘܟ، ܥܕܘ ܐܘ ܡܝܕܐ ܕܐܢܐ ܦܗܡܢܐ hierarchy ܠܝܬܐ ܓܒܐ، ܟܘ ܟܡܝܬܘ ܠܐ ܟܠܙܡ ܬܘܐ hierarchy، ܘܟܘܗܢܘܬܐ ܠܝܬܐ. ܐܢܐ ܟܣܡܢܐ ܥܕܘ ܟܡܦܬܟܪܢܐ ܟܘܬܠ ܒܘܠܝ ܫܝܠܘ. ܗܬܘ ܡܪܟܘܟܘ ܥܕܬܐ ܐܪܡܝܬܐ ܚܪܬܐ. ܠܓܢ ܐܚܢܢ ܣܬܐ، ܐܘܢ ܣܬܐ ܘܐܡ ܦܪܓܢ ܣܬܐ ܕܦܗܡܝ ܕܡܝܢܐ ܐܝܢܐ ܩܕ ܟܠܬܡܝܬܘ ܟܡܨܠܝܬܘ. ܐܝ ܕܪܒܐ ܟܠܬܡܝܬܘ، ܝܥܢܝ ܠܝܬܟܘ ܚܕ ܟܡܫܬܥܐ ܕܘܪܐ ܟܕ ܪܫܐ ܕܡܨܠܐ ܒܩܡܘܬܝܟܘ، ܟܡܫܬܥܐ ܕܘܪܐ ܕܟܘܗܢܐ. ܐܝ ܕܪܒܐ ܗܬܘ، ܐܝ ܕܪܒܐ ܟܣܝܡܝܬܘ، hierarchy ܠܝܬܐ ܒܚܕܢܐ ܩܐ، ܝܥܢܝ ܗܬܐ ܐܝܢܐ ܩܕ ܬܘܐ ܚܕ ܪܫܐ، ܗܬܐ ܠܐ ܟܡܚܫܘܐ ܟܘܗܢܘܬܐ ܐܝܢܐ ܩܐ ܐܝ ܕܪܒܐ؟ ܟܘܗܢܘܬܐ، ܡܝܩܪܐ ܕܟܪܢ ܥܝܢܝ، ܐܝ ܟܘܗܢܘܬܐ ܡܠܘܝ ܗܘܠ ܡܫܝܚܐ. ܘܒܬܪ ܬܝܡܐ ܗܘܝܐ ܩܫܘܬܐ. ܒܝܢܬܢܐ ܣܝ، ܟܝܬܐ ܒܝܢܬܢܐ، ܕܡܝܢܐ ܐܝܢܐ ܩܕ ܡܝܕܝܢܐ ܐܝ ܐܓܪܬܐ ܕܪ̈ܗܘܡܝܐ ܐܨܚܚ ܕ13، pardon، ܕܩܘܪ̈ܢܬܝܐ ܩܡܝܬܐ ܐܨܚܚ ܕ13، ܟܘܟܘܬܐ ܥܠ ܡܘܗܒܝܘܬܐ ܕܥܕܬܐ، ܡܩܐ ܟܬܒܐ ܡܘܗܒܝܘܬܐ ܕܥܕܬܐ. ܐܡ ܡܘܗܒܝܘܬܐ ܐܢܝ، ܟܝܬܐ ܚܕ ܡܒܫܪܢܐ ܝܘ، ܚܕ ܟܪܘܙܐ ܝܘ، ܚܕ ܡܐ ܚܕܝܕ ܥܠ ܟܝܘ ܟܢܘܝܚܐ، ܚܕ ܒܘܫܠܢܐ، ܒܘܫܠܢܐ، ܟܝܬܐ 12، ܐܟܥ ܡܘܗܒܝܘܬܐ ܐܢܝ. ܟܝܬܐ ܒܝܢܬܢܐ ܣܝ ܟܘܟܘܝܡ، ܟܡܝܢܐ ܩܡܝܬܐ ܕܡܝܢܐ ܚܕ ܬܪܝ ܟܡܨܠܐ، ܒܬܪ ܡܨܠܘܬܐ، ܟܡܝܢܐ ܩܘܠܐ ܕܡܦܗܘܡܝ ܒܘ ܠܫܢܐ، ܒܬܪ ܡܩܘܠܢܝ ܟܘܟܘܝܡ ܚܕ ܐܚܘܢܐ ܟܘܟܪܙ ܡܠܬܐ ܕܡܘܟܠܐ روحاني، ܐܝ ܥܕܬܐ ܐܝ ܡܥܢܝܕܐ، ܚܕ ܐܘܟܠ ܡܘܟܠܐ روحاني ܕܙܐ ܠܝ ܥܕܬܐ، ܫܩܠ ܒܘܪܟܬܐ ܡܝ ܥܕܬܝܐ، ܕܢܦܩ ܬܘܐ ܦܨܝܚܘܝܐ، ܣܢܝܚܘܝܐ، ܐܟܝܠܐ ܡܘܟܠܐ روحاني. ܐܝ معنى ܕܥܕܬܐ ܡܘܟܠܐ روحاني. ܐܘܟܝ. ܘܗܬ ܠܐ ܟܚܙܬ ܗܢܝ ܕܟܡܫܒܗܝ ܠܘ system ܕܟܝܬܐ ܒܓܘ ܕܝ ܥܕܬܐ، ܟܕ ܟܘܗܢܘܬܐ، ܟܕ hierarchy. ܝܥܢܝ ܠܐ ܟܡܫܒܗܝ ܠܚܕܕܐ ܒܘܪܢܝܐ ܕܘܟ. ܐܝܢܐ ܩܕ ܟܡܚܟܬ ܠܟ ܗܢܟ ܠܐ ܟܡܥܬܪܦܝ ܥܠ ܡܝܕܐ ܕܟܬܝܘ ܟܘܗܢܘܬܐ، ܟܡܚܟܝ ܠܗ ܐܫܡܘ ܩܫܝܫܐ ܐܘ ܚܕܘܡܐ ܐܘ ܡܝܕܐ ܐܚܪܢܐ. ܒܣ ܠܐ ܟܩܘܪ ܠܗ ܟܘ. سيدنا، ܐܘ ܦܘܢܝܐ ܕܘܟ ܡܢܝܘ ܐܝܢܐ ܩܐ ܡܝܕܝܢܐ ܗܝܐ ܐܡܪ ܠܗ ܘܪܢܝܐ ܕܗ. ܐܘܟܝ. ܐܚܘܢܐ ܦܘܠܘܣ، ܒܣ ܝܥܢܝ ܡܝ ܩܡ ܕܘܣܝܢܘ ܠܘ ܫܘܠܢ، ܬܪܘܟ ܠܙܡ ܚܬܡܝܢܐ ܐܘ ܫܘܠܐ ܥܬܝܩܐ ܕܐܡܪ ܠܘܟ، ܠܐ ܩܘܪܝܬܘ ܒܒܐ، ܘܠܝ ܠܘܟ ܒܘ ܡܓܠܝܘܢ ܚܒܪܐ ܡܪܝ ܦܘܠܘܣ ܟܐܡܪ ܠܐܒܪܗܡ ܒܒܝܕܢ. ܒܣ ܪܟܐ ܥܝܢܝ ܨܚܚܐ 23 ܡܬܝ، ܟܐܡܪ ܠܐ ܩܘܪܝܬܘ ܣܬܝ ܬܠܡܝ̈ܕܐ، ܠܐ ܩܘܪܝܬܘ ܡܠܦܢ̈ܐ ܥܠ ܝܪܥܐ. ܒܝܢܡܐ ܐܢ ܩܕ ܚܘܙܝܢܐ ܒܐܢܝ ܓܪ̈ܘܣܐ ܕܡܪܝ ܦܘܠܘܣ، ܟܐܡܪ ܗܢ ܡܢܝܗܝ ܢܒܝ̈ܐ، ܗܢ ܡܢܝܗܝ ܡܠܦܢ̈ܐ، ܗܢ ܡܢܝܗܝ ܟܪ̈ܘܙܐ، ܗܢ ܡܢܝܗܝ ܡܒܫܪ̈ܢܐ. ܩܐ ܝܝ ܥܓܒܐ ܠܝܬܘ ܡܠܦܢ̈ܐ، ܟܝܬܘ ܡܠܦܢ̈ܐ، ܘܟܝܬܘ ܐܒܗ̈ܬܐ. ܒܣ ܐܘ ܡܝܕܢܐ ܛܪܝܠܝ ܠܘܟ ܡܫܓܘܠܬ، ܛܪܝܠܝ ܠܘܟ ܡܫܓܘܠܬ. ܠܟܘ ܡܬܪܓܡܝܢܐ ܟܠ ܚܒܪܐ ܟܕ ܐܚܢܐ ܟܒܥܝܢܐ ܠܗ. ܟܬܝܒܐ ܝܘ ܘܝܕܝܥܐ ܝܘ، ܐܝ ܟܗܢܘܬܐ ܕܟܐܡܪ ܐܥܠܐ، عفواً، ܟܕ ܒܒܐ، ܝܥܢܝ ܠܐ ܩܪܝܬܘ ܒܒܐ، ܟܠܐ ܦܘܠܘܣ ܘܫܠܝܚܐ ܗܝ ܪܘܚܐ ܟܩܪܐ ܠܐܒܘܢ ܐܒܪܗܡ، ܐܒܘܢܐ ܐܒܪܗܡ، ܐܘ ܒܒܝܕܢ ܐܒܪܗܡ. ܗܕܐ ܕܣܝܢܐ ܥܠ ܐܘ ܚܒܪܐ ܕܟܗܢܘܬܐ. ܗܕ ܟܡܬ ܒܪܕܝ ܥܬܝܩܐ ܚܕܬܐ ܟܠܗ ܠܝܬ ܚܕ ܩܪܐ ܟܗܢܐ. ܟܝܬܘ ܩܫܝܫܐ، ܟܝܬܘ ܐܦܣܩܘܦܐ، ܟܝܬܘ ܣܒܐ، ܒܣ ܠܝܬ ܟܗܢܐ، ܠܝܬ ܐܘܚܐ؟ ܐܘܚܐ ܝܘ. ܩܪܝܠܝ، ܦܬܚܠܝ ܗܕ ܓܒܘܟ ܪ̈ܗܘܡܝܐ، ܪ̈ܗܘܡܝܐ 15:16. ܦܬܚܐ. ܐܝ، ܟܘܕܥܢܐ ܐܝܟܘ ܟܡܬ، ܟܘܕܥܢܐ ܐܝܟܘ ܟܡܬ، ܟܬܠܝܢܘ. ܐܝ، ܩܪܝܐ. ܡܢ ܟܐܡܪ ܦܘܠܘܣ ܫܠܝܚܐ ܥܠ ܪܘܚܗ؟ ܟܐܡܪ ܦܘܠܘܣ ܫܠܝܚܐ ܥܠ ܪܘܚܗ، ܟܐܡܪ ܠܓܢ ܕܡܒܫܪܢܐ ܒܘ ܡܓܠܝܘܢ، ܡܒܫܪܢܐ ܝܥܢܝ ܒܘܕܝܢܐ، ܒܘ ܡܓܠܝܘܢ ܕܡܫܝܚܐ، ܟܕ ܟܗܢܐ، ܟܡܚܬܢܐ ܒܣ ܐܘ ܚܒܪܐ، ܫܒܩܢܐ دقيقة، screenshot، screen share. ܟܒܥܬ ܦܠܓܬ ܡܝ computer ܕܘܟ ܡܕܐ سيدنا؟ ܐܝ، ܐܝ، ܐܝ. Screen share ܘܚܘܙܬ ܐܝܣܪܬ ܐܘ ܡܕܐ ܕܟܒܥܬ ܡܚܘܬ ܠܗ. ܐܝ. ܘܡܥܕܒܝܢܐ ܠܘܟ سيدنا ܐܫܡܐ ܕܘܥܪܬ. ܐܝܙܐ ܟܝܒܘܟ ܩܪܬ ܐܢܐ ܒܘ ܬܘܪܟܝ ܠܬܢܐ ܗܩܣ ܛܘܒܐ. Romans، ܪ̈ܗܘܡܝܐ، 15:16. ܐܝ، ܟܠܐ ܗܪܟܐ، ܟܩܪܝܬܘ ܠܗ؟ ܝܐ. ܡܢ ܟܐܡܪ؟ ܟܐܡܪ ܠܓܢ ܕܗܘܝܢܐ ܚܕܡܐ ܕܝܫܘܥ ܡܫܝܚܐ، ܠܐ ܥܡܗ، ܒܘܕܝܢܐ ܒܘ ܡܓܠܝܘܢ ܕܐܠܗܐ ܟܕ ܟܗܢܐ، حتى ܬܘܐ ܩܘܪܒܢܐ، ܠܐ ܥܡܗ ܟܠܗ، ܘܩܘܪܒܢܢܐ ܬܘܐ مقبول، ܝܥܢܝ ܡܩܒܠܐ ܐܘ ܡܪܝܐ ܐܠܗܐ ܘܡܩܕܫܐ ܒܪܘܚܐ ܩܕܝܫܐ. ܟܠܐ ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܟܗܢܐ. ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܟܗܢܐ. ܠܟܘ ܒܥܢܐ ܕܘܥܪܢܐ، ܝܥܢܝ ܥܒܪܢܐ. ܐܘܟܝ. ܟܒܝ ܕܘܒܢܐ ܦܘܢܘܝܐ ܠܘ ܡܝܕܢܐ. تفضل. ܗܝ normal، ܟܠ شخص ܡܝܕܐ ܕܝܗܢܐ ܠܘܟ ܡܘܗܢܐ ܐܓܢ ܚܘܙܝܢܐ. ܦܘܠܘܣ، ܠܐ، ܩܪܝܠܘܟ ܚܣܐ ܪ̈ܗܘܡܝܐ 15:16. ܩܪܝܘܠܝ، ܩܪܝܘܠܝ، ܟܠܘܡ ܕܝܢ ܒܝܠܝ. تفضل. ܥܠ ܐܘ ܡܝܕܢܐ ܗܝ normal ܟܠ ܚܕ ܡܩܡ ܟܬܘܐ ܟܗܢܐ ܘܪܫ ܟܗܢܐ. ܐܘ ܟܗܢܐ ܘܪܫ ܟܗܢܐ ܩܕܪܐ ܥܒܪ ܠܘ ܩܕܘܣ ܕܐܩܕܣ. ܠܘ ܩܕܘܫ ܩܕܘܫܐ. ܒܘܕܝ ܥܬܝܩܐ ܥܬܝܩܬܐ. ܒܘܕܝ ܥܬܝܩܐ ܥܬܝܩܬܐ. ܣܡ ܣܥܕܐ. ܒܣ ܒܚܕܬܐ ܟܠ ܚܕ ܡܝܢܢ، ܟܠ ܡܗܝܡܢܐ، ܦܐܫ ܟܩܕܪ ܥܒܪ ܒܨܠܘܬܐ ܩܡ ܕܘ حضور ܕܘ ܡܪܝܕܢ ܝܫܘܥ ܡܫܝܚܐ ܕܡܨܠܐ، ܗܢܐ ܐܝ ܡܥܢܝܕܐ ܟܣܝܡ خدمة ܟܗܢܘܬܐ، ܝܥܢܝ ܟܡܟܗܢ ܣܝܡ خدمة ܠܡܣܢܕ. ܠܐ ܦܐܫ ܚܕ ܐܘܬܐ ܣܝܡ ܐܝ خدماته. ܠܐ، ܟܠ ܡܗܝܡܢܐ ܟܩܕܪ ܥܒܪ. ܠܐ، ܠܐ ܐܚܘܢܐ، ܠܐ، ܠܐ، ܫܒܩܢܐ، ܠܐ ܡܬܪܓܡܬ ܠܗ ܟܕ ܟܒܥܬ. ܡܙܠ ܟܝܬܘ ܟܗܢܘܬܐ ܟܕ ܟܐܡܪ ܐܘ ܓܠܝܘܢܐ، ܣܦܪܐ ܕܘ ܓܠܝܘܢܐ، ܘܦܛܪܘܣ ܫܠܝܚܐ ܣܬܐ، ܟܝܬܘ ܟܗܢܘܬܐ عمومي، ܟܠܝܢܐ ܗܘܝܢܐ ܡܠܟ̈ܐ ܘܟܗܢ̈ܐ، ܟܝܬܘ ܐܘ ܡܝܕܢܐ، ܗܢܐ ܟܡܫܒܚܝܢܐ. ܟܠܘܙܡ ܡܩܒܠܬ ܗܘܪ، ܡܝܕܐ ܡܩܒܠܝܢܐ ܠܗ. ܐܝ ܟܗܢܘܬܐ ܡܝ ܐܗܪܘܢ ܐܬܝܐ ܘغير ܡܝ ܙܪܝܥܬ ܕܐܗܪܘܢ ܟܝܬܘ ܟܗܢܐ ܐܘ ܠܝܬܘ؟ ܬܝܡܐ، ܠܐ ܬܝܡܐ ܐܝ ܟܗܢܘܬܐ، ܟܐܡܪ ܦܘܠܘܣ ܫܠܝܚܐ، ܙܘܟܢܐ ܩܚܪܬܐ، ܕܐܡܪܢܐ ܠܘܟ ܒܝܢܐ ܕܟܣܐ. ܙܘܟܢܐ ܩܚܪܬܐ، ܦܘܠܘܣ ܫܠܝܚܐ ܠܐ ܟܐܡܪ ܠܓܝܐ، ܠܐ ܟܐܡܪ ܚܠܝܨܐ، ܠܐ ܟܐܡܪ ܬܝܡܐ، ܐܠܐ ܟܐܡܪ ܒܥܒܪܝܐ، ܟܐܡܪ ܐܝ ܟܗܢܘܬܐ ܡܓܝܪܐ ܠܝ ܟܗܢܘܬܝܐ ܕܟܬܝܐ ܬܘܛܪ، ܥܠ ܐܘ ܛܟܣܐ، ܥܠ ܐܘ ܛܟܣܐ، ܐܘ ܨܚܚ ܕܫܒܥܐ. ܐܘܟܝ. ܐܝ، ܐܨܚܚ 11. ܐܨܚܚ 11. ܬܪܝ ܠܝ ܡܫܓܠܢܐ. ܟܐܡܪ ܐܝ ܟܗܢܘܬܐ ܠܐ ܬܝܡܐ، ܐܠܐ ܐܝ ܟܗܢܘܬܐ ܡܓܝܪܐ ܠܘ ܡܕܐ ܕܟܬܝܐ ܛܘܛܪ ܡܝ ܟܗܢܘܬܐ ܐܗܪܘܢܝܬܐ. ܥܠ ܐܘ شكل ܕܡܠܟܝܙܕܩ، ܕܟܬܝܐ ܡܫܒܗܐ ܒܘܗ ܒܪܕܠܐ. ܒܣ ܠܐ ܗܘܟܐ ܟܐܡܪ، ܠܐ ܗܘܟܐ ܟܐܡܪ. ܟܐܡܪ ܐܝ ܟܗܢܘܬܐ بواسطة ܕܐܠܗ ܗܘܐ ܕܐܬܝܐ، ܐܝܢܐ ܩܕ ܗܘܝܐ ܟܡܠܬܐ، ܠܐ ܠܙܡܐ ܕܐܬܐ ܪܫ ܟܗܢܐ ܘܡܘܚܐ ܡܝܕܐ ܕܠܐ ܬܝܐ ܟܡܠܬܐ ܐܝ ܟܗܢܘܬܐ، لازم ܡܫܚܠܦܐ ܐܝ ܟܗܢܘܬܐ ܘܐܘ ܢܡܘܣܐ. تمام. معناتها ܡܫܚܠܦܐ ܐܝ ܟܗܢܘܬܐ ܘܠܐ ܬܝܡܐ ܐܝ ܟܗܢܘܬܐ. ܘܡܝܪ ܐܠܗܐ، ܠܐ، ܡܝܪ ܐܠܗܐ ܩܫܘܬܐ. ܗܪܟܐ ܟܝܬܐ ܟܗܢܘܬܐ. ܐܘ ܚܒܪܐ ܟܐܡܪ ܟܗܢܘܬܐ. ܒܣ ܟܐܡܪ ܗܪܟܐ ܐܝ ܟܗܢܘܬܐ ܬܝܡܐ. ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܟܗܢܐ ܘܠܐ ܠܐ ܟܐܡܪ ܥܠ ܪܘܚܗ ܟܗܢܐ؟ ܩܘܠܝ ܠܘܟ، ܪܘܡܝܐ 15:16. ܟܐܡܪ ܥܠ ܪܘܚܗ ܟܗܢܐ ܘܠܐ ܠܐ ܟܐܡܪ ܥܠ ܪܘܚܗ ܟܗܢܐ؟ ܗܪܟܐ ܟܐܡܪ ܐܝ ܟܗܢܘܬܐ ܬܝܡܐ ܘܠܐ ܡܫܚܠܦܐ، ܡܫܚܠܦܐ. ܡܫܚܠܦܐ ܠܡܢ؟ ܠܡܕܐ ܕܛܘܛܪ، ܒܣ ܟܘܠܘܙܡ ܕܘܒܐ ܝܥܢܝ ܕܪܒܐ، ܬܪܝ ܠܝ ܠܘܟ ܡܫܓܘܠܬ، ܬܪܝ ܠܝ ܠܘܟ ܡܫܓܘܠܬ، ܬܪܝ ܠܝ ܡܫܓܠܢܐ. ܬܪܝ ܠܝ ܠܘܟ ܡܫܓܘܠܬ، ܬܪܝ ܠܝ ܡܫܓܠܢܐ. ܐܝ ܟܗܢܘܬܐ، ܗܕ ܟܡܐ ܕܠܝܬ ܟܗܢܘܬܐ ܟܐܡܪܢܐ ܠܘܟ ܟܠܐ، ܪܘܡܝܐ 15:16، ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܟܗܢܐ. ܒܣ ܐܝ ܕܪܒܐ ܡܫܚܠܦܐ ܐܝ ܟܗܢܘܬܐ، ܟܐܡܪ ܒܐܓܪܬܐ ܕܥܒܪܝܐ 13:10، ܟܐܡܪ ܢܩܐ ܚܪܬܐ. 10:13، ܠܐ 13:10. 10:13. ܐܝ، 10:13 ܫܘܒܩܢܐ. ܟܐܡܪ ܟܬܠܢ ܡܕܒܚܐ، ܠܝܬ ܫܘܠܛܢܐ ܠܐܢܟ ܕܟܚܕܡܝ ܐܝ ܡܫܟܢܐ ܕܘܟܠܝ ܡܢܗ. ܟܬܠܢ ܡܕܒܚܐ، ܠܝܬ ܫܘܠܛܢܘܬܐ ܐܘ ܠܝܬ ܫܘܠܛܢܐ ܠܐܢܟ ܕܟܚܕܡܝ ܐܘ ܡܫܟܢܐ ܕܘܟܠܝ ܡܢܗ. ܘܒܨܪ، ܒܐܓܪܬܐ ܕܩܘܪܢܬܘܣ. ܐܢܐ ܩܐ ܠܝܕܡ ܟܡܢܐ ܐܝ ܐܝܬ̈ܐ ܡܟܡܐ ܥܪ. ܟܐܡܪ. ܠܐ ܡܟܡܠܐ، ܒܣ ܡܚܠܨܢܐ، مسجل ܓܒܘܟ، ܒܣ ܡܚܠܨܢܐ. ܐܘܟܝ، سيدنا ܡܚܠܨ، ܒܬܪ ܕܘܒܝܢܐ ܘܡܠܬܐ ܠܘܡ ܝܥܩܘܒ ܦܘܠܘܣ. ܟܡܐ ܕܠܝܬ ܟܗܢܘܬܐ، ܡܪ ܠܝ ܠܘܟ، ܬܪܝ ܡܝ ܕܝܬܝܩܝ ܚܕܬܐ. ܪܘܡܝܐ 15:16، ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܕܟܬܢܐ ܟܗܢܐ. ܚܕ ܟܗܢܐ ܟܒܕܝܢܐ ܡܒܫܪܢܐ ܒܘ ܡܓܠܝܘܢ. ܘܒܨܪ ܐܢ ܩܕ ܬܘܐ ܟܗܢܘܬܐ عمومي ܓܘܢܐܝܬ، ܩܝ ܥܓܒܐ ܐܠܗܐ ܘܐܫܠܝܚ̈ܐ ܢܩܠܗ ܢܫ̈ܐ خصوصي، ܕܡܚܬܝ ܐܝܕܬܝܗܝ ܥܠܝܗܝ ܣܝܡܝ ܐܝ ܚܕܡܬܐ؟ معناتها ܠܐ ܐܝ ܟܗܢܘܬܐ عمومي ܗܘܐ. ܠܐ ܟܠ ܢܫܐ ܕܩܕܪ ܗܘܐ ܕܣܝܡ ܗܘܐ ܐܘ ܡܕܢܐ. ܘܦܘܠܘܣ ܫܠܝܚܐ ܟܐܡܪ ܥܠ ܐܝ ܟܗܢܘܬܐ، ܟܐܡܪ ܠܐ ܟܠ ܚܕ ܡܐ ܪܘܚܗ، ܒܥܒܪܝܐ 5:4، ܟܐܡܪ ܠܐ ܟܠ ܚܕ ܡܐ ܪܘܚܗ ܕܡܘܝܕ ܐܘ ܕܪܓܢܐ. ܐܠܐ ܗܘ ܕܟܬܝܐ ܩܪܝܐ ܡܐܠܗܐ ܚܕ ܐܗܪܘܢ. معناتها ܟܝܬܐ ܢܫ̈ܐ خصوصي ܕܝܠܢܝܐ ܠܐܝ ܩܪܝܬܐ ܕܟܬܝܐ ܐܝ ܟܗܢܘܬܐ ܕܘ ܕܝܬܝܩܝ ܥܬܝܩܬܐ. ܡܫܚܠܦܐ ܡܘ ܕܝܬܝܩܝ ܚܕܬܐ. ܡܫܚܠܦܐ ܡܘ ܕܝܬܝܩܝ ܥܬܝܩܬܐ، ܐܠܐ ܠܐ ܬܝܡܐ ܐܝ ܟܗܢܘܬܐ. ܗܘܝܐ ܟܗܢܘܬܐ ܚܪܬܐ. سيدنا ܬܘܕܝ، ܦܘܠܘܣ ܐܢܐ ܡܫܐܢܘܟ ܐܘ ܫܐܠܢ. ܓܕܘܒܬ ܐܘ ܦܘܢܘܝܐ، ܓܡܚܬܝܢܐ ܢܘܩܙܘܣ ܕܥܠ ܐܘ ܫܐܠܢ ܕܙܢܢ ܫܝܘܠܐ ܚܪܢܐ. سيدنا ܟܘܒܐ ܡܬܠܐ ܟܐܡܪ ܐܘ ܡܕܐ ܕܟܬ ܗܘܐ ܒܘ ܐܘܢܓܠܝܘܢ ܥܬܝܩܐ، ܡܕܘܡ ܠܗ ܒܘ ܚܕܬܘܬܐ، ولو ܡܫܚܠܦ ܒܣ ܠܐ ܩܛܝܥ، ܡܕܘܡ ܠܗ. ܗܕ ܟܚܘܙܬ ܡܕܐ ܚܪܢܐ، ܟܡܬ ܡܕܐ ܚܪܢܐ. ܗܘ ܦܘܢܘܝܐ ܕܘܟ ܘܙܢܢ ܫܝܘܠܐ ܚܪܢܐ. ܐܘܟܝ. ܗܪܟܐ ܐܝ ܐܓܪܬܐ ܕܥܒܪܝܐ، ܐܨܚܚ 11، ܘܡܢܝܢܐ ܕ11، ܕ12، ܡܠܐ ܐܥܠܗ، ܐܝ ܟܗܢܘܬܐ ܕܡܟܡܠܐ ܗܘܐ ܐܘ ܡܕܐ ܕܐܠܗܐ ܕܣܡ ܗܘܐ ܠܗ، ܠܐ ܠܙܡܐ ܕܐܬܐ ܢܩܐ ܚܪܬܐ ܡܕܐ ܚܕܬܐ. ܡܕܐ ܕܐܘ ܡܕܢܐ ܠܐ ܩܕܪܝ ܡܟܡܠܝ ܠܗ، ܗܕܝ ܐܬܝ ܐܘ ܡܪܢ ܝܫܘܥ ܡܫܝܚܐ ܡܢ ܫܡܝܐ، ܢܚܬ ܠܝܪܥܬܐ، ܗܘܝ ܕܒܚܐ ܠܓܢ ܟܠܢ، ܬܘܝܠܢ ܚܝ̈ܐ ܕܠܥܠܡ، ܚܠܨܝܢܐ ܙܢ ܠܐܝ ܡܠܟܘܬܐ. ܐܘ ܡܕܢܐ ܟܠ ܚܕ ܦܐܫ ܟܩܕܪ ܟܝܪܐ ܐܝ ܦܪܕܐ ܡܠܥܠ ܠܬܚܬ، ܟܠ ܚܕ ܟܩܕܪ ܕܡܨܠܐ ܩܡ حضور ܕܡܪܢ ܝܫܘܥ ܡܫܝܚܐ. ܐܗܐ ܟܗܢ̈ܐ ܡܩܡ، غير ܡܢܗ ܢܫ̈ܐ ܠܐ ܩܕܪ ܥܒܪܐ ܠܘ قدس الأقداس، ܠܘ ܩܕܫ ܩܕܫܝܢ، ܕܡܨܠܐ ܗܘܐ. ܒܣ ܐܕܝܘܡܐ، ܟܠ ܡܗܝܡܢܐ، ܟܠ ܕܘܟܬܐ، ܟܐܒܥܐ ܕܡܨܠܐ ܐܝ ܨܠܘܬܐ ܕܝܗ، ܛܠܒ ܠܗ ܐܝ ܛܠܒܬܐ ܕܝܗ ܡܢ ܡܪܢ ܝܫܘܥ ܡܫܝܚܐ، ܒܘܫܡܐ ܕܡܪܢ ܝܫܘܥ ܡܫܝܚܐ ܡܘ ܒܒܢ ܕܒܫܡܝܐ. ܘܐܝ ܟܗܢܘܬܐ ܡܩܡ ܠܬܘ ܗܘܟܐ، ܥܒܕܘ غير ܡܕܝ. ܐܘܟܝ، ܬܘܕܝ، ܐܝܢܐ ܩܐ ܠܐ، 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 ܫܒܩܘܢܐ ܕܘܥܪܢܐ ܥܠ ܐܘ ܡܕܢܐ ܠܓܢ، لأنه ܟܝܬܘ ܐܘ ܡܕܢܐ ܗܢܘ ܡܕܝ ܫܘܫܘܢܘܝܐ. ܟܐܡܪ ܐܕܘ ܟܠ ܚܕ ܟܐ ܒܡܨܠܐ، ܗܢܘ ܡܕܝ طبيعي، لأنه ܟܠܢܐ ܗܘܝܢܐ ܒܘ ܕܝܬܝܩܐ ܚܕܬܐ، ܟܠܢܐ ܐܠܗܐ ܗܘܠܐ ܠܢ ܗܘܝܢܐ ܡܠܟ̈ܐ ܘܗܘܝܢܐ ܟܗܢ̈ܐ. ܐܝ ܟܗܢܘܬܐ ܓܘܢܝܬܐ ܠܘ ܥܡܐ ܟܠܗ، ܐܢܐ ܩܕ ܡܩܪܒܝܢܐ ܨܠܘܬܐ، ܕܥܒܪܝܢܐ ܠܩܕܘܫ ܩܘܕܫܝܢ ܟܠܝܢܐ، ܟܝܬܠܢ ثقة ܕܥܒܪܝܢܐ، ܟܝܬܠܢ ܫܪܝܪܘܬܐ ܕܥܒܪܝܢܐ ܠܩܕܘܫ ܩܘܕܫܝܢ. ܐܠܐ ܐܘ ܡܕܝ ܕܟܡܐ ܕܗܬ، إنه ܠܝܬ ܟܗܢܘܬܐ، ܟܠܐ ܐܘ ܟܬܒܐ ܩܕܝܫܐ ܟܐܡܪ. ܟܝܬܘ ܟܗܢܘܬܐ، ܟܝܬܘ ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܕܟܝܬܢܐ ܟܗܢܐ، ܒܬܪ ܕܐܡܪܢܘܟ ܡܕܝ. ܗܢܝ ܟܠ ܚܕ ܟܐ ܒܡܨܠܐ، ܠܐ ܬܝܘܟܐ. ܘܟܠ ܚܕ ܟܐ ܒܡܘܠܦ، ܟܠ ܚܕ ܟܐ ܒܡܒܫܪ، ܟܠ ܚܕ ܟܐ ܒܟܪܙ، ܦܘܠܘܣ ܫܠܝܚܐ ܟܐܡܪ ܐܝ ܕܪܒܐ ܟܡܗܝܡܢܝ ܒܗܢܝ ܕܠܐ ܫܡܝܥܝ ܥܝܒ̈ܐ. ܘܐܝ ܕܪܒܐ ܟܫܡܥܝ ܕܠܐ ܟܪܘܙܐ. ܘܐܝ ܕܪܒܐ ܟܪܙܝ ܕܠܐ ܗܘܢ ܡܫܕܪܢܐ. ܡܢ ܟܡܫܕܪ؟ ܡܢ ܟܡܫܕܪ؟ ܐܝ ܥܕܬܐ ܟܡܫܕܪܐ. ܦܘܠܘܣ ܫܠܝܚܐ ܕܟܬܝܐ ܐܠܗܐ ܒܟܘܐ ܡܪܢ ܝܫܘܥ ܡܫܝܚܐ ܢܦܩ ܩܘܡܐ ܥܠ ܐܘ ܕܪܒܐ ܕܕܘܫܡ. ܘܐܡܪ ܠܗ ܗܬ ܐܠܝ ܫܠܝܚܐ، ܟܡܫܝܥܢܐ ܠܘܟ ܕܡܒܫܪܬ ܐܥ ܥܡܐ ܟܠܗ. ܗܐ؟ ܠܐ ܡܩܒܠܐ ܗܠ، ܝܥܢܝ ܠܙܐ ܡܢ ܪܘܚܗ ܗܘܟܐ ܘܐܙܠ ܡܒܫܪ ܠܗ. ܒܐܢܛܝܘܟܝܐ ܡܢ ܗܘܝ ܟܐܡܪ ܐܘ ܟܬܒܐ ܕܦܪܟܣܝܣ، ܟܐܡܪ ܨܝܡܝ، ܘܪܘܚܐ ܩܕܝܫܐ ܐܡܪ ܦܪܙܘ ܠܝ، ܓܪܫܘ ܠܝ ܥܠ ܚܨܪܐ ܦܘܠܘܣ، ܫܦܝܪܐ. ܩܘܕܢܝ ܒܪܢܒܐ، دقيقة. ܦܘܠܘܣ ܘܒܪܢܒܐ، ܓܪܫܘܢ ܥܠ ܚܨܪܐ، ܦܪܙܘܢ ܥܠ ܚܨܪܐ، ܗܢܐ ܟܡܝ ܐܫܠܝܚ̈ܐ ܡܢ ܟܡܝ. ܠܙܢܝܘ ܕܡܒܫܪܝ ܘܠܙܢܝܘ ܕܕܠܐ ܐܝ ܬܫܡܫܬܣ ܗܠ ܕܡܚܬܐ ܐܝܕܘ ܣܝܐ ܥܠܝܗ. إذن ܠܐ ܟܠ ܚܕ ܟܐ ܒܣܝܡ ܬܫܡܫܬܐ ܐܝܢܐ ܬܘܐ. ܠܐ ܟܠ ܚܕ. ܐܘܟܝ. ܢܘܫܘ ܠܐ ܡܓܪܝܘܐ. ܒܣ ܡܚܠܨ ܠܐ ܛܪܝ ܠܘܟ، ܛܪܝ ܠܝ ܠܘܟ ܡܫܓܠܐ، ܛܪܝ ܠܝ ܡܫܓܠܐ. ܐܢܐ ܩܕ ܐܘ ܥܡܐ ܡܢܩܠ ܠܗ، ܐܢܐ قد ܐܫܠܝܚ̈ܐ ܚܙܐ ܠܗ ܒܘ ܦܪܟܣܝܣ ܕܐܫܠܝܚ̈ܐ. ܚܙܐ ܠܗ ܐܘ ܫܘܓܠܐ ܗܘܝ غلبة. ܐܡܝ ܟܡܩܡܝܢܐ ܫܡܫ̈ܐ. ܠܐ ܬܝܘܟܐ. ܡܩܡܝܢܐ ܫܡܫ̈ܐ. ܐܫܡܫ̈ܐ ܟܝܬܘ ܫܪܛܐ ܕܟܠܙܡ ܬܘܢ ܡܗܝܡܢ̈ܐ، ܟܠܙܡ ܬܘܐ ܪܘܚܐ ܕܐܠܗܐ ܒܝܗ، ܟܠܙܡ ܬܘܢ، ܟܠܙܡ ܬܘܢ. ܘܚܕ ܡܢܝܗܝ ܣܛܝܦܢܘܣ ܐܘ ܫܡܫܐ ܗܘܐ. ܣܛܝܦܢܘܣ ܐܘ ܫܡܫܐ ܠܐ ܒܣ ܡܗܝܡܢܐ ܗܘܐ، ܠܐ ܒܣ ܐܘ ܪܘܚܐ ܕܐܠܗܐ ܒܝܗ ܗܘܐ، ܣܝܡ ܗܘܐ ܬܐ ܕܡܪܘܬܐ ܣܬܐ، ܣܝܡ ܗܘܐ ܬܐ ܕܡܪܘܬܐ ܘܟܪܙ ܗܘܐ. ܒܣ ܗܢܟ ܐܢܐ قد ܡܩܡܝ ܐܘ ܥܡܐ، ܩܝ ܐܘ ܥܡܐ ܠܐ ܐܡܪ ܠܗ خلاص ܟܠܢ ܡܩܡ ܠܢ ܘܬܪܘ ܒܘܕܢ ܒܝ ܬܫܡܫܬܐ. ܐܫܠܝܚ̈ܐ ܐܡܪܗ ܠܐ، ܠܐ ܟܘܐ ܕܒܘܕܢ ܒܝ ܬܫܡܫܬܐ. ܟܠܙܡ ܐܚܢܐ ܡܩܡܝܢܢ. ܐܚܢܐ ܡܚܬܝܢܐ ܐܝܕܘ ܣܝܢܐ ܥܠܝܗ. إذن ܐܝ ܟܗܢܘܬܐ، ܟܝܬܘ ܟܗܢܘܬܐ عمومي ܠܘ ܥܡܐ ܟܠܗ، ܗܘ ܕܟܡܨܠܬ ܥܝܒܐ، ܗܘ ܕܟܡܥܠܬ ܐܝܕܘܬܘܟ ܓܒ ܐܠܗܐ ܥܝܒܐ، ܗܣܝ ܟܗܢܘܬܐ عمومي. ܒܣ ܟܝܬܘ ܟܗܢܘܬܐ ܡܕܐ ܕܝܠܢܝܐ، ܐܘ ܟܬܒܐ ܩܕܝܫܐ ܟܡܫܓܠ ܥܠ ܐܘ ܡܕܢܐ، ܟܐܡܪ ܪܘܡܝܐ 15:16، ܦܘܠܘܣ ܫܠܝܚܐ، ܗܝ ܒܟܘܐ ܟܐܡܪ ܥܠ ܪܘܚܗ ܟܗܢܐ، ܠܐ ܟܗܢܐ عمومي، ܟܐܡܪ ܥܠ ܪܘܚܗ ܟܗܢܐ، ܘܟܐܡܪ ܟܬܠܢ، ܥܒܪܝܐ 10:13 ܟܐܡܪ ܟܬܠܢ ܡܕܒܚܐ، ܠܝܬ ܫܘܠܛܢܐ ܠܗܢܟ ܕܟܚܕܡܝ ܐܘ ܡܫܟܢܐ ܕܟܠܝ ܡܢܗ. ܟܝܬܘ فرق. ܡܢܝ ܗܢܟ ܕܟܟܠܝ ܐܘ ܡܫܟܢܐ؟ ܐܕ ܟܗܢ̈ܐ ܠܘܝ̈ܐ ܕܚܕܡܝ ܗܘܘ ܐܘ ܡܫܟܢܐ، ܡܫܟܢ ܙܒܢܐ ܟܡܝܢܐ ܠܗ، ܐܘ ܡܫܟܢܐ ܕܘ ܕܝܬܝܩܐ ܥܬܝܩܬܐ. ܐܠܐ ܐܚܢܐ ܟܬܠܢ ܡܕܒܚܐ. ܕܥܝܪܬ ܥܠ ܐܘ ܡܕܢܐ ܐܢܝ ܦܪܬܝ ܟܘܪܝ، ܬܬܟܘܪܝ. ܒܣ ܟܠܙܡ ܟܡܢܘ ܢܩܫܬ ܟܡܬ ܠܝܬ ܟܗܢܘܬܐ، ܐܢܐ ܟܡܢܘ ܠܘܟ ܟܝܬ ܟܗܢܘܬܐ. ܝܐ، سيدنا ܟܡܢܘ. ܟܡܬ ܠܝܬ، ܠܐ ܫܒܩܢܘ، ܬܪܘܢ ܡܟܡܠܢܘ. ܟܡܬ ܠܝܬ ܟܗܢܘܬܐ، ܟܡܪܢܘ ܠܘܟ ܟܝܬ ܟܗܢܘܬܐ. ܐܢܐ ܒܚܘܒܐ ܟܡܪܢܘ ܠܘܟ. ܒܨܪ ܟܐܡܪ ܩܘܪܢܬܘܣ ܐܝ ܩܡܝܬܐ، ܐܘ ܨܚܚܐ ܕ9، ܟܡܪܢܘ ܡܢܝܢܐ 13، ܟܐܡܪ ܡܠܟܐ ܕܥܕܬܐ، ܗܢܝ ܕܟܫܓܠܝ ܒܡܕܢ̈ܐ ܡܩܕܫ̈ܐ، ܟܟܠܝ ܡܝ ܗܝܟܠܐ، ܘܒܨܪ ܟܐܡܪ ܗܢܝ ܕܟܬܢܐ ܩܪܝܒܐ ܥܠ ܐܘ ܡܕܒܚܐ، ܟܡܫܪܟܝ ܒܘ ܡܕܒܚܐ. إذن ܡܢ ܐܢܝ ܠܬܠܗ ܫܘܠܛܢܐ ܕܟܠܝ ܡܘ ܡܕܒܚܐ؟ ܐܝ ܟܗܢܘܬܐ ܕܝܕܝ ܐܬܐ ܩܐ ܥܬܝܩܬܐ، ܒܣ ܟܝܬܘ ܟܗܢܘܬܐ ܒܝܕܝ ܐܬܐ ܩܐ ܚܕܬܐ. ܟܝܬܠܢ ܟܗܢܐ، ܗܕܟܡܐ ܕܠܝܬ، ܐܝ ܟܗܢܘܬܐ، ܦܘܠܘܣ ܫܠܝܚܐ ܒܚܘܐ ܟܐܡܪ ܥܠ ܪܘܚܗ. ܟܐܡܪ ܟܝܬܠܢ ܡܕܒܚܐ، ܘܠܝܬ ܫܘܠܛܢܐ، ܐܘ ܠܝܬ ܫܘܠܛܢܐ ܡܢܝ ܕܟܚܕܡܝ ܐܘ ܡܫܟܢ ܙܒܢܐ، ܐܘ ܡܫܟܢܐ ܕܘܟܠܝܡܢ. ܐܝܙܐ ܟܝܬ ܡܕܒܚܐ، ܠܝܬ ܡܕܒܚܐ ܕܠܐ ܕܒܚܬܐ. سيدنا، تمام؟ سيدنا. ܘܐܝܙܐ ܟܝܬ ܕܒܚܬܐ، ولو ܪܘܚܢܝܬܐ، ܐܢܐ ܟܒܝ ܕܡܢܐ. سيدنا، ܫܒܩܢܐ، ܦܘܠܘܣ، ܓܡܦܢܬ، ܓܡܦܢܬ، ܒܣ ܟܡܢܐ ܓܠܒܐ ܓܕܒܝܢܐ ܫܩܠܝܢܐ ܒܘ ܫܐܠܐ، ܐܢܐ ܟܒܥܢܐ ܕܘ ܒܬ ܦܘܢܝܐ ܟܪܝܐ ܘܕܡܗܠܟܝܢܐ ܠܐ ܫܐܠܐ ܐܚܪܢܐ. ܥܠ ܟܝܬܘ، سيدنا ܟܫܪܚ ܟܐܡܪ ܟܝܬܘ، ܗܕ ܟܫܪܚ ܗܕܟܡܐ ܕܒܚܙܝܬܐ ܕܘܟ ܠܝܬܘ، ܓܘ ܟܠܝܢܐ ܗܪܟܐ، ܒܣ ܟܪܝܐ ܦܘܢܝܐ ܘܓܙܝܢܐ ܠܐ ܫܐܠܐ ܐܚܪܢܐ. ܕܒܚܐ ܡܫܝܚܐ، ܐܘ ܡܪܢ ܝܫܘܥ ܡܫܝܚܐ ܗܘܝ ܕܒܚܐ ܢܩܐ ܗܘ ܠܥܠܡ. ܕܒܚܐ ܢܩܐ ܚܝܬܘ ܠܝܬܘ، ܡܘܚܐ ܐܝ ܕܒܚܐ ܒܝܢ ܕܘ ܥܠܡܐ ܕܝ ܡܫܝܚܝܘܬܐ ܩܝܡܐ، ܠܐ ܦܐܫ ܕܒܚܐ. ܘܥܠ ܐܘ ܗܝܟܠܐ ܕܟܡܝܣܡ ܕܒܚܐ، ܠܐ ܟܘ مقبول ܒܥܝܢܐ ܕܐܠܗܐ ܕܡܝܣܡ ܕܒܚܐ، ܩܝܘ ܐܠܗܐ ܡܩܕܡ ܠܗ ܐܘ ܒܪܝܕܐ ܕܒܚܐ ܠܓܢܕܚܐ ܕܓܘܬܝܕܢ، ܘܝܣܩ ܠܘ ܨܠܝܒܐ ܡܕܐ ܒܘܬ ܟܠܢ ܨܠܝܒ، ܗܘܠܗ ܐܘ ܕܝܢܐ ܕܚܛܝܬܐ ܕܟܠܢ، ܗܘ ܕܡܗܝܡܢ ܐܝܒܗ، ܟܬܠܗ ܚܝ̈ܐ ܕܠܥܠܡ خالص. ܠܐ ܚܠܛܬ ܡܝܕܘܢܐ، ܠܐ ܚܠܛܬ ܡܝܕܘܢܐ ܐܚܘܢܐ، ܠܐ ܚܠܛܬ ܡܝܕܘܢܐ ܡܚܕܘܕܐ. ܗܕ ܢܫܐ ܠܝܬܠܗ مانع أبداً إنه ܕܒܚܬܐ ܚܕܐ ܣܡ ܠܗ ܡܪܢ ܝܫܘܥ ܡܫܝܚܐ. ܟܡܐ ܕܐܘ ܟܬܒܐ ܩܕܝܫܐ ܟܐܡܪ ܠܝܬ ܟܗܢܘܬܐ. ܡܪܠܝ ܠܘܟ ܟܝܬܘ، آية ܒܪܘܡܝܐ 15:16. ܝܥܢܝ ܐܪܒܥ ܟܘܪ̈ܐ، ܚܡܫ ܟܘܪ̈ܐ ܡܠܘܟ ܐܝ آيات. ܚܡܫ ܟܘܪ̈ܐ. ܠܟܬܘܪܐ ܕܡܟܡܢܘ، ܠܟܬܘܪܐ ܕܡܟܡܢܘ ܥܠ ܐܝ ܦܘܠܘܣ. ܟܐܡܪ ܥܠ ܟܠܢ، ܟܠ ܗܡܝܢܢ ܕܩܘܕܡ. ܠܐ، ܠܐ، ܠܐ ܟܐܡܪ ܥܠ ܟܠܢ. ܟܐܡܪ ܐܢܐ ܦܘܠܘܣ، ܐܢܐ ܦܘܠܘܣ، ܟܐܡܪ ܐܢܐ ܦܘܠܘܣ، ܒܕܝܢܘܟ ܕܟܗܢܐ. ܟܠ ܡܗܝܡܢܐ، ܟܠ ܡܗܝܡܢܐ ܕܩܘܪܡ ܓܢ ܬܘܝܠܗ ܣܗܡܐ ܕܘ ܪܘܚܐ ܩܕܝܫܐ، ܬܘܝܠܗ ܣܗܡܐ ܕܘ ܪܘܚܐ ܩܕܝܫܐ. ܗܣܝ ܗܕܟܐ ܡܬܪܓܡܬ. ܕܡܒܫܪ ܐܢܣܢܬ. ܠܐ، ܠܐ، ܗܣܝ ܟܡܢܘ، سيدنا ܫܒܩܢܐ ܓܠܒܐ ܟܡܢܘ ܠܓܡܛܝܢܐ. ܩܪܝܚܐ ܐܝܣ، ܩܪܝܚܐ ܐܝܣ، ܟܐܡܪ ܐܘ ܟܬܒܐ ܩܕܝܫܐ، ܒܐܓܪܬܐ ܕܪܘܡܝ، ܦܘܠܘܣ ܥܠ ܪܘܚܗ ܟܐܡܪ ܟܗܢܐ. ܩܪܝܚܐ. ܝܥܢܝ ܟܡܐ ܟܘܪ̈ܐ ܡܝܪܐ ܠܘܟ ܡܝܕܢܐ؟ أوكي، سيدنا. ܠܐ ܟܘ ܥܠ ܟܗܢܐ، ܕܘܪܕܐ ܕܟܠܘܫܝܬܘ ܡܝܕܢܐ. أوكي، ܠܐ، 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 ܟܡܢܘ، ܟܡܢܘ، ܫܒܩܢܐ ܓܠܒܐ، ܫܒܩܢܐ ܓܠܒܐ ܓܡܕܘܡܝܢܐ. ܐܢܐ ܟܝܬܘ ܬܪܝ ܫܝܘܠܐ ܓܡܘܚܝܢܢ ܒܚܕܘܕܐ ܥܠ ܐܘ ܫܝܘܠܢܐ ܓܪܫܠܗ ܓܠܒܐ ܙܒܢܐ، ܘܠܓܡܛܝܢܐ ܠܕܘܟܬܐ. ܐܣܣܝܐ، ܐܣܣܝܐ ܕܟܪܢ، ܐܣܣܝܐ. ܟܦܗܡܢܘ سيدنا ܒܣ. ܐܢ ܩܕ ܟܡܚܪܒ ܒܥܕܬܐ، ܟܐܡܪ ܠܝܬ ܟܗܢܘܬܐ، ܟܐܡܪܢܘ ܠܐ. ܗܕܟܡܐ ܕܒܘܟܣ ܒܝܕܝ ܐܬܐ ܩܐ ܚܕܬܐ، ܟܡܐ ܕܠܝܬ ܟܗܢܘܬܐ. ܘܚܒܪܐ ܕܟܗܢܐ ܠܐ ܣܝ ܟܠܐ، ܪܘܡܝܐ، ܟܘܒܝܠܘܟ. ܒܣ ܢܩܐ ܚܝܬܘ ܟܕܥܪܬ ܣܝܡܬ، ܕܡܬ ܡܚܪܒܬ ܥܕܬܐ. ܚܫܐ ܕܡܚܪܒܝܢܐ ܐܢܣܢܬ، ܚܫܐ ܕܡܚܪܒܝܢܐ ܥܕܬܐ. ܗܬܐ ܟܡܩܒܠܬ ܐܘ ܡܝܕܢܐ ܠܓܢ ܪܘܚܘܟ ܒܘܫܟܠܢܘ. ܗܬܐ ܡܩܒܠܐ. ܐܢܐ ܠܐ ܟܚܙܢ ܐܘ ܡܝܕܢܐ ܒܘܫܟܠܢܘ، ܟܠܙܡ ܡܩܒܠܬ ܐܘܢܣܐ ܐܘܪܢ ܝܕܝ، ܡܘܡܓܢ ܩܕܝܫܐ ܟܡܫܓܢܘ ܒܘܫܟܠܢܘ. أوكي. ܝܥܢܝ ܠܐ ܝܒܘܟ ܓܒܪܬ ܠܝ، ܐܕܘܣܢܘ ܟܝܦܢܘ ܩܡ ܩܫܐ، ܕܡܢܘ ܠܗ ܒܪܚܡܘܪ، ܕܡܢܘ ܠܗ ܐܒܘܢܐ، ܕܡܢܘ ܠܗ ܟܗܢܐ، ܩܫܝܫܐ ܝܘ، ܒܘܡܓܢ ܩܫܝܫܐ ܝܘ. أوكي، ܓܙܢܐ، ܓܙܢܐ. سيدنا ܫܒܩܢܐ ܓܠܒܐ ܙܢܐ ܡܗܠܟܝܢܐ ܥܠ ܫܝܘܠܐ ܐܚܪܢܐ. ܐܘܥܕܘ ܡܝܩܪܐ ܦܘܠܘܣ ܗܬܘ ܟܬܟܘ ܚܛܪܙ ܥܠ ܡܝܕܘܢܐ ܓܪܣܬܐ. ܡܬܠܐ، ܓܕܣܡܢܘ ܐܬܪܝ ܬܠܘܬܐ ܫܝܘܠܢ̈ܐ ܥܡ ܚܕܘܕܐ ܥܠ ܕܡܚܪܓܠܢ ܙܒܢܐ ܥܠܬܐ. ܟܬܟܘ ܚܛܪܙ ܥܠ ܐܘ ܣܝܘܡܐ ܕܘ ܠܘܝܐ، ܕܘ ܡܝܬܐ. ܟܬܟܘ ܚܛܪܙ ܥܠ ܩܘܪܒܢܐ ܘܥܠ ܡܝܕܘܢܐ ܥܕܬ ܟܝܬܘ ܒܓܝܐ ܕܝ ܥܕܬܐ. ܐܘ ܚܛܪܙܬܟܘ ܐܘܥܕܘ ܐܢܐ ܓܡܣܪܢܘ ܠܗ ܥܠ ܐܝ ܟܢܘܝܬܐ ܚܪܝܬܐ ܕܘ ܥܡܝܕܢ ܥܝܫ ܠܗ ܒܘ ܣܘܝܬ ܒܘ ܢܘܩܘܣܐ. ܓܠܒܐ ܗܘܝܠܢ ܡܝܬܐ ܡܝܦܘܬܐ ܕܝ ܟܘܪܘܢܐ. ܘܐܘ ܥܡܐ ܕܠܐ ܩܕܪ ܙܠܗ ܣܝܘܡ ܐܡ ܥܙܝܬܐ ܙܠܗ ܠܝ ܥܕܬܐ، ܚܕܝ ܥܕܐ ܗܘܝ ܚܕ ܬܪܘܡܐ ܐܥܡܐ، ܥܠ ܐܘ ܣܪܡܘܢܝܢܐ ܕܥܙܘܬ، ܩܕܪ ܗܘܐ ܕܒܐ ܗܘܐ ܐܫܡܐ ܡܣܗܠ ܗܘܐ ܐܘ ܥܡܐ. ܠܐ ܟܘܕܥܢܘ ܐܝܕܐ ܟܝܒܗ ܚܡܨܪ ܠܗ ܒܘ ܡܝܕܢܐ، ܒܣ ܗܬܘ ܡܩܒܠ ܕܘ ܠܘܝܐ. ܐܙ ܫܒܩܢܐ ܐܙܐ ܘܚܣܡܐ ܓܒܝ، ܐܝܙܐ ܟܝܒܘܟ ܒܣ. ܟܫܡܥܬ ܠܝ سيدنا ܐܘܥܕܘ؟ ܟܫܡܥܬ ܠܝ؟ ܐܘܥܕܘ تمام، ܐܝ. ܕܘܥܢܐ ܠܘ ܫܝܘܠܐ ܝܢܐ ܩܝܘ. ܐܝ، please. ܐܘ ܫܝܘܠܐ ܝܕܝ، ܐܘ ܡܝܩܪܐ ܕܘ ܦܘܠܘܣ، ܘܐܚܘܪܘܢܬܐ ܐܝ ܥܕܬܐ ܕܡܪܟܒܐ. ܗܬܘ ܟܬܟܘ ܡܕܐ ܚܛܪܙ ܥܠ ܐܘ ܠܘܝܐ ܕܡܝܬܐ. ܥܠ ܩܘܪܒܢܐ ܘܓܝܪ ܥܕܬ ܟܝܬܘ ܒܓܝܐ ܕܝ ܥܕܬܐ. ܐܘܥܕܐ ܥܠܦܘܬܐ ܕܝ ܟܘܪܘܢܐ ܒܠܟܐ ܒܘܣ ܗܘܬ ܫܦܝܥܝ ܐܡܬ̈ܐ ܕܟܬܠܢ ܡܝܬܐ ܫܩܨܬ ܦܪ̈ܨܘܦܐ ܡܝ ܟܘܪܘܢܐ ܡܐܬ. ܘܗܬܐ ܕܪܐ ܠܗ ܗܘܐ ܓܠܒܐ ܬܪܘܡܐ ܥܡ ܐܘ ܥܡܝܕܢ، ܠܐ ܩܕܪ ܙܐ ܠܗ ܠܐ ܥܕܬܘܬܐ، ܣܘܝܡ ܐܘ ܠܒܘܝܕܐ، ܣܘܝܡ ܐܡ ܥܙܝܬܝܕܐ، ܕܘܒܐ صبر ܠܚܕܘܕܐ. ܐܢܩܐ ܗܬܐ ܡܚܘܐ ܠܗ، ܝܥܢܝ، ܡܢ ܣܢܝܩܘܬܐ ܟܘܡܠܝܘ. ܡܝܩܪܐ ܦܘܠܘܣ، ܩܝܘ ܟܬܟܘ ܚܙܝܬܘ ܐܘ ܠܒܘܝܐ ܕܡܝܬܐ ܦܘܕܘܝܐ، ܐܘ ܩܘܪܒܢܐ، ܐܘ غير ܡܕܘܢܐ، ܚܬ ܐܢܝ ܡܢܚܬ ܪܙܐ ܕܟܬܟܘ ܗܫܐ. ܐܘܟܝ. ܬܘܕܝ ܓܠܒܐ. ܟܝܬܘ ܕܡܝܢܐ ܥܠ ܐܘ ܩܘܪܒܢܐ، ܩܘܪܒܢܐ ܠܦܫ، ܗܘܝ ܡܫܝܚܐ ܡܪܢ ܝܫܘܥ ܡܫܝܚܐ ܩܘܪܒܢܐ، ܩܘܪܒܢܐ ܠܝܬܘ. ܘܥܠ ܐܘ ܠܒܘܝܐ ܕܡܝܬܐ ܟܐ ܡܟܪܙ ܐܘ ܡܓܠܝܢ ܥܠ ܐܣܚ، ܐܘ ܡܝܬܐ ܡܕ ܡܐܬ ܘܢܩܝܠ ܡܚܝܐ ܕܝ ܐܪܥܬܐ، ܟܐ ܡܣܚܪܝ ܥܝܢ̈ܐ ܒܝ ܐܓܪܬܐ ܕܐ ܩܘܪܢܬܐ ܕܟܐ ܟܬܘ ܐܥܠܗ، ܒܚܕܪܐ ܦܪܬܐ ܕܝ ܥܝܢܐ ܟܐ ܡܘܬ ܒܕܢ ܫܡܝܢܐ، ܒܕܢ ܫܡܝܢܢܐ، ܠܘܦܫ ܟܐ ܡܘܬ، ܝܐ ܟܙܐ ܠܗ ܠܝ ܡܠܟܘܬܐ، ܝܐ ܟܙܐ ܠܗ ܠܝ ܓܗܢܐ، ܡܩܕ ܐܘ إنسان ܕܡܨܠܐ ܠܗ ܠܐ ܟܐ ܡܢܦܥܘ، ܐܘ ܟܪܘܙܐ، ܐܘ ܣܗܘܠܐ ܕܝ ܗܢܐ ܕܝ ܡܥܙܝܐ، ܢܥܙܝܘ، ܝܥܢܝ، ܐܘ ܥܪܒܝ ܕܟܐ ܐܡܪ ܡܥܙܝܐ ܢܥܙܝܘ، ܗܢܐ ܡܕܐ ܐܘܠܨܘܝܐ، ܗܢܐ ܡܕܐ ܛܘܝܐ، ܐܢܐ ܐܙܠܝ ܐܒܪܐ ܒܥܝܢܐ ܐܚܘܢܘܢܝ ܘܐܗܠܝ ܕܐܘܬ ܣܝܕܝ ܕܡܣܠܝ ܠܝ، ܗܢܐ ܡܕܐ ܛܘܝܐ ܠܐ ܟܐ ܡܢܘܠܐ، ܒܣ ܡܕܐ ܠܘ ܡܝܬܐ ܠܐ ܟܐ ܡܢܦܥ. ܗܢܐ ܬܪܝ. ܕܬܠܬܐ، ܕܡܝܢܐ ܟܐ ܡܝܣܡ ܨܠܘܬܐ ܥܠ ܩܒܪܐ، ܟܐ ܡܝܣܡ ܨܠܘܬܐ ܥܠ ܩܒܪܐ. ܟܐ ܠܙܡ ܕܘܕܥܝܢܐ ܐܘ ܩܒܪܐ ܐܝܢܐ ܩܕ ܟܐ ܡܬ ܠܗ ܐ ܩܫܐ ܘܐ ܚܣܐ ܟܐ ܬܘܠܢ ܐܘ ܡܝܬܐ ܟܡܝ ܐܕܝܘܡ ܐܬܝ ܨܒܝܢܐ ܕܐܠܗܐ ܠܝ ܕܘܟܬܐ، ܐܘ ܥܦܪܐ ܗܘܝ ܥܦܪܐ، ܐܘ ܪܘܚܐ ܐܙܠ ܠܗ ܠܘ ܚܠܩܐ. ܗܘܟܐ ܝܘ ܟܬܝܒܐ ܘܗܘܟܐ ܟܡܝܠܐ، ܫܪܘܠܘܝܐ. ܠܝܬܠܢ ܡܕܐ ܬܡܐ، ܬܡܐ ܗܘ ܦܫܠܢ ܡܕܐ، ܠܐ ܟܐ ܠܙܡ ܚܙܐ ܡܨܠܐ ܐܥܠܗ، ܘܐܝܢܐ ܩܕ ܠܐ ܡܝܬܐ ܗܘܐ ܠܗ ܟܠܘܬ، ܠܐ ܟܙ ܡܨܠܢ ܥܠ ܐܘ ܩܒܪܐ ܘܢܐ ܩܚܝܬܘ. ܐܝܢܐ ܩܝܘ ܠܐ ܟܙ ܡܨܠܢ ܐܥܠܗ، ܒܣ ܟܐ ܠܙܡ ܕܘܕܥܝܢܐ ܗܢܝ ܡܕܘܢܐ ܕܠܢܐ ܫܪܝܪܐ، ܘܠܐ ܟܐ ܠܙܡ، ܐܢܐ أغلب ܐܕܠܝܘ، ܘܒܥܝܢܐ ܟܠܝܢܐ ܥܠ ܐܘ خلاص ܕܝ إنسان ܕܝ، ܐܝ ܕܪܒܐ ܐܘ إنسان ܟܐ ܒܥܐ خلص ܙܐ ܠܗ ܠܝ ܡܠܟܘܬܐ، ܥܕܬ ܐܢܝ ܡܩܕ ܚܘܠܛܝܢܐ ܠܐ ܟܐ ܡܟܦܠܢܐ. ܐܘܟܝ، ܐܢܐ ܓܡ ܟܡܢܐ ܥܠ ܐܘ ܫܝܠܐ ܡܩܡ ܕܒܝܢ ܐܡܪܬܐ ܠܗ سيدنا. ܐܘܥܕܐ ܐܢܐ ܡܦܬܟܠܝ ܐܝܢܐ ܩܝܘ ܗܬܘ ܐܝܢܐ ܩܕ ܟܘܠܟܘ ܕܡܝܢܐ ܡܝܬܐ، ܐܝ ܕܪܒܐ ܟܐ ܣܝܡܝܬܘ، ܝܥܢܝ ܡܢ ܟܐ ܣܝܡܝܬܘ، ܠܓܢ ܦܗܡܝܢܐ. ܐܘܟܝ. ܘܐܝܢܐ ܩܕ ܟܘܠܢ ܡܝܬܐ، ܡܢܩܠ ܫܩܨ ܡܢ ܒܝܢܬܢܐ، ܕܡܝܢܐ ܟܐ ܩܘܝܡ ܥܝܢܢ ܒܘ ܫܟܠ ܩܘܝܡ ܩܫܐ ܣܘܝܡ ܐܘ ܡܕܐ ܐܘ ceremony ܟܐ ܡܝܣܡ، ܐܚܢܣܐ ܟܐ ܣܝܡܝܢܐ ܟܪܘܙܘܬܐ، ܟܝܬܘ ܒܘ ܡܓܠܝܢ ܓܠܒܐ ܕܘܟܬܐ، ܒܡܙܡܘܪܐ ܒܘ ܡܓܠܝܢ، ܕܚܕ ܡܣܗܠ ܐܡܘܪܐ ܕܘ ܡܝܬܐ، ܐܡܘܪܐ ܕܘ ܡܝܬܐ، ܘܕܚܕ ܡܣܗܠ ܐܘ ܥܠܡܐ ܕܐܬܝ ܠܬܡܐ ܡܫܡܥ ܠܗ ܐܝ ܡܠܬܐ ܕܐܚܝܐ ܕܠܥܠܡ، ܠܓܢ ܟܠ ܚܕ ܡܢܢ ܕܡܚܕܪ ܪܘܚܗ ܝܘܡܐ ܘܓܕܘܬܗ، ܘܥܒܪ 2 ܡܬܪ̈ܐ ܬܚܬ ܕܝ ܐܪܥܬܐ، ܠܝܟܘ ܐܙܠܘ ܟܐ ܡܫܡܥܝܢܐ ܐܝ ܡܠܬܬܐ، ܠܟܢܐ ܬܡܐ ܚܕܝܪܐ. ܒܣ ܠܘ ܡܝܬܐ، ܨܠܘܬܐ ܡܩܕ ܡܨܠܝܢܐ، ܐܝ ܕܘܣܝܕܐ، ܐܝ ܦܠܩܝܕܐ ܨܓܝܪܐ، ܗܘ ܟܐ ܡܢܦܥ ܠܗ. ܠܝܬܘ 30 ܝܘܡܐ ܕܐܘܬܢ ܦܪܓ ܥܠܝܢܐ، ܠܝܬܘ 40 ܝܘܡܐ ܕܐܘܬܢ ܦܪܓ ܥܠܝܢܐ، ܡܩܕ ܐܘ ܒܝܬ ܠܚܡܐ ܐܥܠܗ ܠܐ ܟܐ ܡܢܦܥܘ، ܟܐ ܠܙܡ ܐܘ إنسان ܗܝܐ ܣܓ ܬܘܝܒ، ܟܐ ܟܬܘ ܓܘ ܦܪܟܣܝܣ ܕ17 ܐܝܐ ܕ30 ܟܐ ܐܡܪ ܐܠܗܐ ܣܟܠܗ ܥܝܢܗ ܥܠ ܐܘ ܙܒܢܐ ܕܝ جهالة، ܝܥܢܝ ܕܝ ܚܛܝܬܬܟܘ ܟܠܗ، ܕܝ ܣܟܠܘܬܬܟܘ ܟܠܗ، ܐܘܥܕܐ ܒܟܠ ܕܘܟܬܐ ܥܠ ܟܠ ܐܢܫܐ ܟܐ ܡܐܡܪ ܬܝܒܘܬܐ. ܐܘ إنسان ܕܠܐ ܬܘܝܒ ܘܕܠܐ ܫܩܠ ܣܗܡܐ ܕܘ ܪܘܚܐ ܩܕܝܫܐ، ܠܐ ܟܐ ܩܕܪ خلص ܙܐ ܠܝ ܡܠܟܘܬܐ. ܟܐ ܠܙܡ ܠܗ ܣܗܡܐ ܕܘ ܪܘܚܐ ܩܕܝܫܐ، ܬܘܝܒ، خلص ܡܝ ܚܛܝܬܐ. ܒܬܪ ܡܕ ܐܝܢܐ ܩܝܘ ܟܬܠܗ ܚܝ̈ܐ ܙܐ ܠܝ ܡܠܟܘܬܐ، ܒܣ ܐܘ إنسان ܒܝ ܚܛܝܬܐ ܕܡܘܬ، ܡܩܕ ܚܕ ܕܘܒܐ ܐܥܠܗ ܩܝܘ ܡܛܝ ܠܘ ܕܫܡܢ، ܐܘ ܕܫܡܢ ܗܘ ܟܐ ܡܩܒܠ ܕܙܐ ܠܗ ܡܝܬܐ. ܐܘܟܝ، ܬܘܕܝ ܡܝܩܪܐ ܦܘܠܘܣ. سيدنا، ܟܐ ܒܥܢܐ ܦܘܢܘܝܐ ܡܝܢܘܟ ܥܠ ܐܢ ܢܘܩܙܢܝ، ܘܟܐ ܡܢܐ ܟܠ ܚܕ ܬܪ ܕܘܒܐ ܐܘܪܢ ܝܕܥ ܡܗܠܟܝܢܐ ܠܫܝܠܐ ܐܚܪܢܐ، ܟܬܠܝ ܬܪܝ ܫܝܠܐ ܐܚܪܢܐ، ܗܘܝ ܠܢ ܣܥܝܐ ܘ20 ܕܩܝܩܬ، ܟܝܒܢ ܡܗܠܟܝܢܐ، ܠܝܬܘ problem، ܒܣ ܐܘ ܦܘܢܘܝܐ ܡܓܒܟܘ ܡܝ ܥܕܬܐ ܡܢܝܘ سيدنا؟ ܟܐ ܒܥܢܐ ܒܣ ܐܚܘܢܐ ܦܘܠܘܣ ܘܥܡܐ ܟܠܗ ܕܘܕܐ ܡܕܐ. ܠܐ ܟܠ ܚܕ ܕܡܦܣܪ ܐܘ ܝܘܠܦܢܐ ܐܘ ܝܘܠܦܢܐ ܕܝ ܥܕܬܐ، ܘܐܝ ܗܝܡܢܘܬܐ ܕܝ ܥܕܬܐ ܟܕ ܟܐ ܒܥܐ. ܐܚܢܢ ܠܐ ܟܡܝܢܐ ܒܚܝ̈ܐ إنسان ܕܟܬܘܐ ܚܛܝܐ ܥܠ ܐܪܥܐ، ܠܐ ܬܐܒ، ܓܙܐ ܘܡܐܬ، ܐܢ ܩܕ ܠܐ ܬܐܒ ܘܡܐܬ، ܐܠܗܐ ܟܐ ܡܓܝܪ، ܐܠܗܐ ܠܐ ܟܐ ܡܘܝܕ ܒܪܛܝܒ، ܐܠܗܐ ܠܐ ܟܐ ܡܓܝܪ ܐܘ مصير ܕإنسان عايش ܘܥܘܡܪܝܕܗ ܟܠܗ ܥܠ ܐܪܥܐ ܚܛܝܐ ܠܐ ܬܐܒ، ܕܙܐ ܒܫܡܝܐ ܠܓܢ ܩܘܪܒܢܐ، ܘܨܠܘܬܐ ܥܠ ܝܪܥܐ ܟܡܫܚܠܦ ܐܝܕܘ ܟܣܝܕܐ. ܠܐ. ܐܚܢܢ ܟܡܝܢܐ ܥܢܝܕ̈ܐ، ܠܐ ܟܠ ܥܢܝܕܐ. ܥܢܝܕ̈ܐ ܡܗܝܡܢ̈ܐ. ܥܢܝܕ̈ܐ ܡܗܝܡܢ̈ܐ، ܝܥܢܝ ܗܢܟ ܕܥܝܫܝ ܒܗܝܡܢܘܬܐ ܥܠ ܝܪܥܐ. ܗܢܟ ܕܥܝܫܝ ܒܬܝܒܘܬܐ. ܗܢܟ ܕܚܠܝܨܝ ܒܘ ܐܕܡܐ ܕܡܪܢ ܝܫܘܥ ܡܫܝܚܐ. ܐܚܢܢ ܩܕ ܟܡܨܠܝܢܐ، ܟܡܨܠܝܢܐ ܐܝ علاقة ܥܡ ܐܝ ܥܕܬܐ ܬܚܬܝܬܐ ܕܟܬܝܐ ܥܕܬܐ ܟܡܓܗܕܐ، ܘܥܕܬܐ ܕܟܬܝܐ ܠܠܥܠ، ܕܟܬܝܐ ܚܠܝܨܐ ܠܠܥܠ. ܐܠܗܐ ܐܡܪ ܠܗ ܥܠ ܪܘܚܗ ܒܡܬܝ 22:33، ܐܡܪ، ܐܠܗܐ ܠܬܝܐ ܐܠܗܐ ܕܡܝ̈ܬܐ، ܐܠܐ ܐܠܗܐ ܕܚܝ̈ܐ، ܕܣܓ. ܐܚܢܢ ܟܡܗܝܡܢܝܢܐ، ܐܘ إنسان ܕܢܩܝܠ ܡܝܪ̈ܥܬܐ، ܘܐܙܠ ܠܫܡܝܐ، ܐܙܠ ܘܡܗܝܡܢܐ، ܐܙܠ ܟܠܐ ܒܚܝ̈ܐ. ܟܠܐ ܒܚܝ̈ܐ، ܘܟܬܒܐ ܩܕܝܫܐ ܟܣܘܗܕ. ܡܪܢ ܝܫܘܥ ܡܫܝܚܐ ܒܚܘܐ ܟܣܗܕ ܠܗ ܥܠ ܐܘ ܡܝܕܢ. ܒܣܪ ܐܚܢܢ، ܦܘܠܘܣ ܫܠܝܚܐ ܟܝܬܐ ܡܬܠܐ، ܐܘ ܟܝܬܐ ܟܐܡܪ ܥܠ ܚܕ ܡܬܠܡܝ̈ܕܐ، ܥܠ ܐܢܣܝܦܘܪܘܣ. ܐܢܣܝܦܘܪܘܣ ܒܐܓܪܬܐ ܬܪܝܢܝܬܐ ܕܛܝܡܬܐܘܣ، ܘܨܚܚܐ ܩܕܡܝܐ، ܐܣܘܬܐ ܕ18. ܟܐܡܪ ܬܪܘ ܐܠܗܐ، ܡܪܝܐ ܐܠܗܐ ܕܒܐ ܠܗ ܕܚܙܐ ܪ̈ܚܡܐ ܡܓܒܘ ܡܪܝܐ ܐܠܗܐ ܒܘ ܝܘܡܐ ܕܝ ܐܝܡܐ؟ ܕܝ ܕܝܢܘܢܐ، ܘܝܘܡܐ ܕܘ حساب. ܐܚܢܢ ܥܠ ܐܘ ܐܣܣܢܐ، ܟܝܬܐ أساس كتابي، ܟܝܬܐ أساس ܕܘ ܟܬܒܐ ܩܕܝܫܐ، ܐܚܢܢ ܟܡܨܠܝܢܐ، ܘܐܚܢܢ ܟܡܝܢܐ ܐܠܗܐ ܡܚܣܐ ܠܗ. ܟܪܝܐ ܟܡܦܢܝܢܐ، ܟܡܦܢܝܢܐ ܟܪܝܐ. ܛܪܐ ܠܝ ܠܘܟ ܡܫܓܘܠܬ ܒܣ ܡܚܠܨܢ ܡܦܢܝ. ܘܒܣܪ ܒܥܒܪܝܐ، ܥܒܪܝܐ 11، ܐܚܢܢ لأنه ܟܝܬܐ ܐܣܝܪܘܬܐ ܒܝܢ ܐܝ ܥܕܬܐ ܫܡܝܢܝܬܐ ܘܥܕܬܐ ܐܪܥܢܝܬܐ ܠܠܬܚܬ ܗܫ ܠܐ ܚܠܝܨܐ، ܗܫ ܠܐ ܙܝܐ ܠܫܡܝܐ، ܟܐܡܪ ܒܐܓܪܬܐ ܕܥܒܪܝܐ 11:40، ܟܐܡܪ ܕܠܐ ܘܢ ܟܡܝܠܐ ܕܠܐ ܡܝܢܢ. ܡܥܢܝܬܐ ܟܝܬܐ ܐܣܝܪܘܬܐ ܒܝܢ ܚܕܕܐ. ܐܚܢܢ ܢܩܕ ܟܡܨܠܝܢܐ ܟܡܗܝܡܢܝܢܐ ܐܘ ܐܢܣܢܢܐ ܥܝܫ ܐܗ ܚܝܝܕܗ ܟܠܗ ܥܠ ܝܪܥܐ، ܥܝܫ ܒܬܝܒܘܬܐ، ܐܢ ܩܕ ܟܡܝܬ ܓܙܐ ܠܫܡܝܐ. ܐܢ ܩܕ ܓܙܐ ܠܫܡܝܐ، ܒܚܝܝܐ، ܟܝܬܐ ܐܣܝܪܘܬܐ ܒܝܢ ܐܝ ܥܕܬܐ ܒܫܡܝܐ ܘܥܕܬܐ ܠܠܬܚܬ ܥܠ ܝܪܥܐ، ܘܟܝܬܐ ܐܘ ܡܝܕܢܐ ܟܣܘܗܕ ܐܥܠܗ ܣܬܐ ܓܠܒܐ ܛܒܐ ܐܘ ܣܦܪܐ ܕܓܠܝܢܐ ܕܝܘܚܢܢ ܫܠܝܚܐ، ܕܟܐܡܪ ܟܝܬܐ، ܝܥܢܝ ܐܢ ܢܦܫܬܐ ܗܫ ܣܓܢܝ ܘܚܙܐ ܠܝ ܐܢ ܢܦܫܬܐ ܠܠܬܚܬ ܡܘ ܡܕܒܚܐ. ܘܟܡܝ ܘܟܡܚܝܣܝ ܠܬܢܝ ܡܝ̈ܬܐ، ܐܠܐ ܗܢܟ ܒܚܝ̈ܐ. ܥܠ ܐܘ ܡܝܕܢܐ ܟܘܒܢܐ، ܕܒܬ ܠܝ ܕܪܒܐ. ܥܠ ܐܘ ܡܝܕܢܐ ܠܬܠܢ شبهة ܥܠ ܐܘ ܡܝܕܐ، ܐܝܢܐ ܩܕ ܚܕ ܟܡܨܠܐ ܥܠ ܐܘ ܩܒܪܐ ܘܫܩܨܒܐ ܚܛܝܐ ܗܘܐ ܙܕܝܩܐ ܗܘܐ ܬܘܝܐ ܙܕܝܩܐ، ܡܛܝ ܠܘ ܡܪܝܕܐ، ܠܘ ܢܘܗܪܐ ܕܝ ܐܠܗܘܬܐ، ܠܟܠܙܡ ܠܗ ܨܠܘܬܐ، ܡܛܝ ܠܘ ܢܘܗܪܐ. ܘܐܝܢܐ ܩܕ ܬܘܝܐ ܚܛܝܐ، ܠܟܡܢܦܥ ܠܗ، ܡܛܝ ܠܘ ܫܝܬܐ. ܗܢܘ ܟܠܙܡ ܟܪܝܐ ܟܪܝܐ ܡܫܓܘܠܝܢܐ. ܘܒܬܪ ܐܝܢܐ ܩܕ ܐܘ ܓܠܝܢܐ ܕܟܐܡܪ ܒܒ ܕ7، ܐܝ آية ܕ9، ܟܐܡܪ ܚܙܐ ܠܝ ܩܡ ܕܘ ܬܟܬ ܕܐܠܗܐ، ܡܐ ܟܠ ܥܠܡܐ، ܡܐ ܟܠ ܠܫܢܐ، ܡܐ ܟܠ ܫܟܠܬ، ܩܡ ܕܘ ܬܟܬ ܕܐܠܗܐ ܡܫܒܚܝ ܠܐܠܗܐ ܡܝܐ، ܫܘܒܚܐ ܠܐܠܗܐ ܡܫܒܚܝ ܠܗ. ܗܘܣܐ ܐܡܝܢ، ܠܟܡܝܢܐ ܠܗ، ܒܣ ܐܘܢܐ ܐܝ ܫܐܠܬܐ، ܝܥܢܝ ܐܝ ܫܬܓܠܝܐ، ܚܕ ܙܐ ܡܨܠܐ ܥܠ ܐܘ ܩܒܪܐ ܘܟܫܩܨܢܐ ܬܘܝܐ ܠܡܠܟܘܬܐ، ܡܛܝ ܠܡܠܟܘܬܐ، ܬܘܝܐ ܠܓܗܢܐ، ܝܥܢܝ ܠܟܡܢܦܥ ܐܝ ܨܠܘܬܝܐ ܥܠ ܐܘ ܫܩܨܢܐ ܕܡܨܠܬ ܥܠܗ. ܡܪ ܠܝ ܠܘܟ، ܐܚܢܢ ܐܢ ܩܕ ܦܗܡܬ إنه ܐܝ ܨܠܘܬܐ ܟܡܓܝܪܐ، ܟܡܫܚܠܦܐ ܐܘ مصير ܕإنسان ܚܛܝܐ ܗܘܐ ܥܠ ܝܪܥܐ، ܓܙܐ ܐܠܗܐ، ܐܢ ܩܕ ܟܡܨܠܝܢܐ ܗܪܟܐ ܐܠܗܐ ܟܐܡܪ ܠܗ ܬܘܚܝܐ ܓܡܐ ܠܝܬܐ، ܠܐ، أبداً. ܐܠܐ ܐܘ إنسان ܕܟܬܝܐ ܐܝ ܨܠܘܬܐ ܕܟܣܝܡܝܢܐ ܠܗ ܒܗܝܡܢܘܬܐ، ܕܐܚܢܢ ܟܡܗܝܡܢܝܢܐ، لأنه ܟܡܝܢܐ ܥܢܝܕ̈ܐ ܡܗܝܡܢ̈ܐ. ܘܥܢܝܕ̈ܐ ܡܗܝܡܢ̈ܐ ܒܘ ܣܘܪܝܝܐ ܟܡܣܬܚܡܕܝܢܐ ܚܒܪܐ ܓܠܒܐ ܚܠܝܐ، ܟܡܝܢܐ ܕܫܟܝܒ ܥܠ ܣܒܪܘܟ. ܕܫܟܝܒ ܝܥܢܝ ܗܢܝ ܕܡܝܟܝ ܥܠ ܣܒܪܝ. ܐܝܢܐ، ܥܠ ܐܘ ܣܒ ܪܝܕܘܟ، ܥܠ ܐܘ ܣܒ ܪܝܕܘܟ، ܥܠ ܐܘ ܣܒ ܐܘܕܝ ܩܝܡܬܘ. ܟܠܢ ܒܫܡܝܐ ܓܒܘܐ. ܗܣܐ ܗܝܡܢܘܬܐ. ܣܝܡܝܢܐ ܫܐܠܬܐ ܦܘܢܘܝܘ. ܐܘ ܡܕܐ ܚܒܪܘ ܠܚܘܕܐ ܝܘ. ܐܘ ܚܕ ܟܬ ܝܘ ܙܕܝܩܘ. ܟܘ ܠܙܡ ܨܠܝܢܐ ܥܠ ܐܘ ܩܒܪܐ ܕܐ ܡܫܓܘܠܢܐ ܡܕܢܘ، ܙܕܝܩܘ ܘܐ ܡܗܝܡܢܘ ܐܙܠ ܠܡܠܟܘܬܐ ܬܝܡܘ. ܐܘ ܚܕ ܟܬ ܝܘ ܚܛܘܝܘ. ܐܘ ܚܕ ܟܬ ܝܘ ܚܛܘܝܘ. ܒܣ ܩܝܘ ܟܡܝܣܡ، ܩܝܘ ܟܡܝܣܡ جناز، نعمل له جنازات. ܝܥܢܝ ܡܢ ܟܝ ܗܢܘ ܢܩܠܝܢܐ ܠܗ ܠܡܠܟܘܬܐ. ܠܐ، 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 ܠܐ. ܐܚܢܐ بالجنازات ܠܐ ܢܩܠܝܢܐ ܠܗ ܡܢ ܟܝ ܗܢܘ ܠܡܠܟܘܬܐ. ܒܣ أبدًا. جنازات ܡܢ معناتها ܟܡܝܬ ܠܗ ܒܘ عربي، نعمل له جناز، جنازات. جناز، جنازات؟ ܡܢ ܝܘ جناز، جنازات؟ ܝܥܢܝ ܟܣܝܡܝܢܐ ܠܗ ܡܠܟܘܬܐ. ܐܘ إنسان ܕܡܝܢܐ ܢܩܝܠ ܡܚܝܢܐ، ܒܬܪ 10 ܝܘܡ̈ܐ، ܒܬܪ 40 ܝܘܡ̈ܐ، ܟܡܝܣܡ ܠܗ جناز. ܕܘܟܪܢܘ ܝܘ، ܕܘܟܪܢܘ، ܕܘܟܪܢܘ. ܐܘ إنسان ܢܩܕ ܐܘ إنسان ܡܬܐܙܠ ܠܡܠܟܘܬܐ. ܠܐ ܟܠܙܡ ܕܘܟܪܢܘ، ܕܘܟܪܢܘ، ܕܘܟܪܢܘ ܝܘ. ܠܐ ܟܠܙܡ ܕܘܟܪܢܘ ܐܙܠ ܠܡܠܟܘܬܐ. ܐܝ ܕܘܟܪܢܘ ܝܘ، ܚܕ ܟܡܬܟܪܬ ܐܚܐ ܒܒܝܕܘܟ، ܐܢܘ ܫܝܕܘܟ ܟܘ ܒܐ ܨܠܘܬܐ ܟܡܢܦܥܘ ܠܘ أهل ܕܗܢܐ ܕܡܥܙܢ. ܦܗܡܝܢܐ ܐܘ ܡܕܢܘ، ܐܘ ܒܗܪܘ ܗܐ ܟܙܒܛ ܠܗ ܩܘܡܐ. ܠܐ ܟܙܒܛ ܠܗ ܒܬܪܗ. ܠܝܬܐ ܐܘܟܐ ܡܕܐ. ܐܘ إنسان ܐܚܢܐ ܟܙܒܛܝܢܐ، ܐܚܢܐ ܐܘ ܒܗܪܘ ܟܙܒܛܝܢܐ ܠܗ دايمًا ܩܘܡܐ. ܐܚܢܐ ܟܙܒܛܝܢܐ. ܡܢ ܟܫܪܚܬ ܠܝ، ܐܚܢܐ ܟܕ ܡܪܠܝ ܠܘܟ ܟܝܬܘ علاقة بين ܐܝ ܥܕܬܐ ܕܐܪܥܢܝܬܐ، ܘܐܝ ܥܕܬܐ ܕܟܬܝܘ ܕܠܥܠ ܒܫܡܝܐ. ܡܘܟܐ ܥܒܪܝܐ ܟܐܡܪ ܕܠܐ ܟܡܠܝ ܕܠܐ ܡܝܢܢ. ܕܠܐ ܗܘܢ كاملة ܕܠܐ ܡܝܢܢ. ܟܢܛܪܝ ܠܢ. ܟܝܬܘ ܐܣܝܪܘܬܐ. ܐܝ ܨܠܘܬܐ ܕܝܕܢ ܥܠ ܗܘܟܐ ܝܘ. ܒܣ ܟܐ ܡܢ ܟܫܪܚܬ ܠܝ، إذا ܟܝܒܘܟ ܫܪܚܬ ܠܝ، ܒܓܠܝܘܢܘ، ܡܪܢ ܝܫܘܥ ܡܫܝܚܐ، ܒܓܠܝܘܢܘ ܟܐܡܪ ܟܬܠܝ ܩܠܝܕܐ، ܡܝܬܐ ܘܝܢܘ ܘܐܥܕܘ ܒܚܝܢܘ، ܘܟܬܠܝ ܩܠܝܕܐ ܕܝ ܡܠܟܘܬܐ ܘܕܝ ܓܗܢܐ. ܟܐܡܪ ܟܬܠܝ ܩܠܝܕܐ ܕܝ ܡܠܟܘܬܐ، ܐܝܬܠܝ ܩܠܝܕܐ، ܟܬܠܝ ܩܠܝܕܐ ܕܘ ܡܘܬܐ ܘܕܫܝܘܠ. ܕܘ ܡܘܬܐ ܘܕܫܝܘܠ. إذا ܟܬܠܝ ܩܠܝܕܐ ܕܘ ܡܘܬܐ ܘܕܫܝܘܠ، معناتها ܐܝܪܚ ܡܝܕܐ، ܐܝܪܚ ܡܝܕܐ ܟܠܗ ܗܫ ܚܕܪܬܐ ܝܘ ܥܠ ܗܢܝ ܕܢܩܝܠܝ. ܟܝܬܘ ܡܬܠܘ ܥܢܘ ܡܕܢܘ، ܟܝܬܘ ܡܬܠܘ ܥܢܘ ܡܕܢܘ ܐܒܪܗܡ، ܐܒܪܗܡ، ܐܝܢܐ ܩܕ ܠܥܙܪ، ܐܘ ܗܢܘ، ܐܘ ܙܢܓܝܢ ܡܐܬ ܩܒܝܪ. ܘܒܬܪ ܠܥܙܪ ܡܚܬ ܒܣܝܦܐ ܕܐܒܪܗܡ، ܐܘ ܙܢܓܝܢ ܚܙܐ ܠܗ ܪܘܚܗ ܟܠܗ ܒܢܘܪܐ، ܡܗܘܠ ܠܗ ܡܠܗ ܝܐ ܒܒܝܢܐ ܐܒܪܗܡ ܫܕܪ ܠܥܙܪ، ܕܡܚܬ ܨܒܥܗ ܒܡܝܐ ܡܚܬ ܠܒܝܫܬ ܠܫܢܝ. ܡܠܗ ܐܒܪܗܡ ܛܠܒܘܠܘܟ. ܝܥܢܝ ܠܝܬܘ ܪܚܡܐ، ܠܝܬܘ ܪܚܡܐ ܠܘ إنسان ܒܘ ܡܓܢ ܠܘܩܐ ܟܘܟܘܬܘ ܠܗ ܕܢܫ ܬܚܨܠ. ܠܝܬܘ ܪܚܡܐ ܐܘ إنسان ܕܚܛܝ ܒܚܛܝܬܐ ܕܡܐܬ، ܐܙܠ أبدًا ܠܐ. أبدًا ܠܝܬ ܪܚܡܐ. ܐܚܢܐ ܠܐ ܟܡܝܢܐ ܟܝ ܡܪܠܝ ܠܘܟ ܒܩܡܝܬܐ. ܡܙܠ ܠܝܬܘ ܪܚܡܐ. ܠܐ، ܠܐ، ܡܙܠ ܠܝܬܘ ܪܚܡܐ ܠܐ ܟܠܙܡ ܐܕܝܘܡ ܕܠܐ ܝܠܗ ܓܢܕܐ ܟܠܘܬ، ܘܢܘ ܦܬܝܚܘ ܡܫܢܘ. ܕܠܐ ܝܠܗ ܓܢܕܐ ܟܠܘܬ، ܡܝܬܐ ܗܘܐ ܟܠܘܬ، ܠܐ ܩܫܐ ܘܠܐ ܚܣܝܐ، ܚܡܐ ܩܫܐ، ܚܡܐ ܚܣܝܐ، ܠܐ ܟܘܬܙܐ ܠܗ ܥܠ ܐܘ ܩܒܪܐ ܡܨܠܐ. ܘܐܚܢܐ ܠܐ ܓܢܢܐ ܕܝ ܡܫܝܚܝܘܬܐ، ܠܝܬܠܢ ܡܝܬܐ ܬܡܐ. ܘܪܘܚܐ ܐܙܠܘ ܚܠܘܩܐ، ܥܠ ܡܐ ܟܡܨܠܝܢܐ؟ أوكي، ܫܒܩܘܢܘ. سيدنا، ܫܒܩܘܢܘ ܒܣ ܓܡܫܢܘ، ܡܟܡܢܘ ܓܕܒܢ ܐܝ ܡܠܬܐ ܐܠܘܟ، ܝܥܢܝ، ܠܝܬܘ منطق ܒܬܪ ܕܘ ܡܕܐ ܕܟܐܡܪ ܐܘ ܡܝܩܪܐ ܕܘ ܦܘܠܘܣ، سيدنا، ܝܥܢܝ ܐܘ ܦܪܨܘܦܐ ܕܟܬ ܗܘܐ ܙܕܝܩܘ، ܫܪܝܪܘ، ܡܗܝܡܢܘ، ܠܐ ܟܠܙܡ ܠܗ ܨܠܘܬܐ. ܗܬܘ ܡܝ ܚܣܪܐ ܕܝ ܥܕܬܐ ܟܘ ܚܘܙܝܬܘ ܐܘ ܠܘܝܐ ܘܐܝ ܨܠܘܬܐ ܕܘ ܡܝܬܐ ܙܬܪ ܟܬܠܗ ܝܘܩܪܐ ܕܡܪܕܘܬܐ، ܕܟܘ ܡܚܝܦܐ ܐܘ ܛܥܢܐ ܥܠ ܣܓ ܙܬܪ ܡܘ ܡܝܬܐ، ܝܥܢܝ، ܗܬܘ ܐܝ ܕܪܒܐ ܟܘ ܚܘܙܝܬ ܠܗ ܗܝܘ؟ ܠܐ، ܠܐ، ܠܐ ܒܣ ܗܘܟܐ، ܠܐ ܒܣ ܗܘܟܐ. ܐܚܢܐ ܠܐ ܒܣ، ܝܥܢܝ ܟܒܝܘ عزا ܠܘ ܥܡܐ، ܐܘ ܠܘ أهل ܕܟܬܝܘ، ܠܘ أهل ܕܘ ܡܝܬܐ. ܠܐ ܒܣ ܥܠ ܗܘܟܐ، ܐܝ ܨܠܘܬܐ دايمًا ܡܢܦܥܐ ܝܘ. ܒܣ ܐܚܢܐ ܟܝܬܘ علاقة، ܟܐܡܪܢܘ ܠܘܟ، ܐܘ إنسان ܕܡܫܢܐ ܡܪܟܐ، ܠܐ ܡܢܬܗܐ ܠܗ. ܟܝܬܘ فرق بين ܐܠܐ، بين ܐܘ افتكار، ܐܢܐ ܩܕ ܡܦܬܟܪܝܢܐ ܐܢܘ إنسان ܡܢܬܗܐ ܠܗ خالص، ܐܝ ܪܘܚܐ ܟܠܐ ܥܫܬܐ، ܡܚܣܬܐ ܝܘ ܟܠܐ ܠܠܥܠ. ܘܟܝܬܘ ܩܕܝܫܐ ܟܡܫܓܠ ܥܠ ܡܕܘܢܢܝ. ܢܩܠܝܘ ܐܚܢܐ ܟܬܠܢ ܐܣܝܪܘܬܐ ܒܝܢ ܐܝ ܥܕܬܐ ܐܪܥܢܝܬܐ ܘܐܝ ܥܕܬܐ ܕܟܬܝܘ ܠܠܥܠ. ܘܐܥܒܪܝܐ ܟܕ ܟܐܡܪ، ܕܠܟܡ ܠܝ ܕܠܘ ܡܐܢܢ. ܕܠܟܡ ܠܝ ܕܠܘ ܡܐܢܢ. ܐܝܢܐ ܩܠܝܐ ܝܘܢ ܐܟܐ ܕܟܡܨܠܝܢܐ، ܐܢ ܐܝܢܐ ܨܠܘܬܐ ܣܝܡܝܢܐ ܠܗ، ܟܡܨܠܝܢܐ ܠܗ ܒܘ ܐܣܣܢܘܗ. ܠܘ ܥܠ ܐܘ أساس ܐܠܗܐ ܟܡܓܝܪ إنسان ܚܛܘܝܐ. ܠܘ. ܐܠܐ ܐܘ إنسان ܕܟܬܝܘ ܬܝܘܒܐ ܘعايش ܒܚܝܝܕܗ ܒܬܝܘܒܘܬܐ، ܗܪܟܐ ܟܡܝܠܐ، ܢܩܠܬ ܟܘܣܝܡ ܦܘܕܐ، ܝܥܢܝ ܠܘ بافتكار ܘܠܘ ܒܡܝܕܘܢܐ، ܟܘܣܝܡ ܦܘܕܐ، ܟܡܨܠܝܢܐ، ܐܠܗܐ ܟܬܝܘ ܟܕ ܡܪܠܗ ܦܘܠܘܣ ܐܘ ܫܠܝܚܐ، ܕܘܒܐ ܪ̈ܚܡܐ ܐܠܗ ܒܘ ܝܘܡܐ ܕܝ ܕܝܢܘܢܐ. Okay، ܬܘܕܝ سيدنا. ܟܝܒܢ ܡܕܘܡܝܢܐ ܒܫܝܘܠ ܐܚܪܢܐ ܦܘܠܘܣ ܟܬܠܘܟ ܡܕܐ ܕܡܐ ܕܥܠܬܐ؟ ܥܠܬܐ ܟܬܒܠܝ ܚܒܪܢ ܚܘܕܢܐ ܟܡܫܓܢܘ ܟܪܝܘ. ܟܪܝܘ. ܐܘ إنسان، ܐܚܢܢ ܕܡܝܢܐ ܠܘ ܓܘܪܢ ܕܐܘܢܓܠܝܢ، ܘܐܝܢܐ ܩܕ ܕܝ جنازة ܟܡܟܪܙ ܐܘܢܓܠܝܢ ܠܓܢ ܕܐ حاضرܐ، ܫܩܠܝ ܒܘܪܟܬܘ، ܘܬܘܢ ܡܚܝܣܐ ܕܠܐ ܣܝܡܝ ܚܛܝܬܘ، ܕܠܐ ܙܢܝ ܓܗܢܘ، ܐܘ ܡܝܬܘ ܐܙܢ ܩܝܡ. ܗܘ ܦܐܫ ܡܢܦܥܠܐ ܬܡܝܕܐ. Okay. ܘܗܝܣܦ ܡܦܕܐ ܠܗ ܥܠ ܐܘ ܡܝܕܢܘ ܟܡܐ ܟܘܪܐ، ܡܠܐ ܠܟ ܡܢܦܥܠܐ ܬܡܝܕܐ، ܐܝܢܐ ܩܝܘ ܠܟ ܠܘܙܡ ܩܫܘ ܐܘ ܚܣܝܘ ܙܐ ܠܗ ܠܘ ܩܒܪܘ ܡܨܠܐ ܐܥܠ ܕܡܘܕ ܟܠܐ ܕܡܘܥ ܠܡܘ ܡܚܬ ܦܣܬܐ. ܐܕܘ ܗܬ، ܝܥܢܝ ܗܬ ܟܘ ܚܬ ܥܠ ܐܘ ܡܝܕܢܘ، ܩܫܘ ܓܙܐ ܠܗ ܓܢ ܟܠܐ، ܠܘ ܥܠ ܐܘ ܚܕ ܡܕܐ. ܟܝܬܘ ܡܫܠܡܢܘܬܘ ܘܟܝܬܘ أساس ܒܘ ܟܬܒܐ ܩܕܝܫܐ ܐܚܢܢ ܟܡܨܠܝܢܐ. ܘܐܣܣܢܘ ܡܕܠܢ ܠܗ ܡܝ ܦܘܠܘܣ ܫܠܝܚܐ ܒܚܘܐ ܕܟܐܡܪ ܥܠ ܐܘ ܬܠܡܝܕܝܕܗ، ܟܐܡܪ ܥܠ ܐܢܣܝܦܘܪܘܣ، ܟܐܡܪ ܒܬܝܡܘܬܐܘܣ ܕܬܪܝ، ܐܨܚܚܐ ܩܡܘܝܐ ܘܡܢܝܢܐ ܕ18، ܟܐܡܪ ܕܘܒܐ ܠܗ ܐܘ ܡܪܝܐ ܐܠܗܐ ܕܚܘܙܐ ܪ̈ܚܡܐ ܡܘ ܡܪܝܐ ܒܘ ܝܘܡܐ ܕܕܝܢܐ. ܒܘ ܝܘܡܐ ܕܝ ܕܝܢܐ. ܥܓܒܐ، ܐܘ ܫܟܨܢܘ ܡܝܬܐ ܗܘܐ ܣܓܘ ܝܢܐ ܩܕ ܡܠܘ ܡܝܕܢܘ؟ ܡܢܝܘ؟ ܗܝ ܡܝܬܐ ܗܘܐ ܐܘ ܣܓܘ ܝܢܐ ܩܕ ܡܠܘ ܡܝܕܢܘ؟ ܩܪܝ ܐܓܪܬܘ ܓܕ ܬܕܥܬ. ܐܢܐ ܩܕ ܡܝܬ ܐܢܣܝܦܘܪܘܣ. ܗܝ ܡܝܬܐ ܗܘܐ ܡܠܘ ܡܝܕܢܘ ܐܥܠܗ ܐܘ ܣܓܘ ܡܠܗ؟ ܠܘ، ܐܢܐ ܩܕ ܡܝܬ. ܠܘ. ܠܘ ܒܝܠܗ، ܠܘ ܡܬܪܓܡܬ ܠܟ ܕܟܒܥܬ. Okay. Okay، ܡܕܘܡܝܢܐ، ܡܕܘܡܝܢܐ. ܨܠܘܬܘ ܥܠ ܡܝܬܘ ܠܝܬܘ. ܡܕܘܡܝܢܐ. ܕܡܝܢܐ ܡܝܬܐ ܡܘ ܝܘܡܐ ܕܦܢܚܬܘ. ܒܒܝ، ܟܠܐ ܦܘܠܘܣ ܫܠܝܚܐ ܟܐܡܪ، ܟܡܝܕܝܢܐ ܢܚܢܐ أساس ܒܘ ܡܕܐ. ܟܐܡܪ ܠܓܢ ܐܘ ܬܠܡܝܕܝܕܗ ܐܢܣܝܦܘܪܘܣ، ܬܝܡܘܬܐܘܣ ܕܬܪܬܐ، ܡܢܝܢܐ ܐܨܚܚܐ 1، ܡܢܝܢܐ 18. ܟܐܡܪ ܠܕܘܒܐ ܠܗ ܐܘ ܡܪܝܐ ܐܠܗܐ ܕܚܘܙܐ ܪ̈ܚܡܐ ܡܘ ܡܪܝܐ ܒܘ ܝܘܡܐ ܕܕܝܢܐ. Okay، ܗܢܘ ܟܡܫܓܠ ܐܥܠܗ ܗܝ ܣܓܘ. ܠܘ، ܠܘ. ܟܡܫܓܠ ܐܥܠܗ ܕܠܐ ܬܝܘ ܡܝܬܘ، ܗܝ ܣܓܘ. ܠܘ، ܠܘ، ܠܘ. ܠܘ ܡܬܪܓܡܬ ܠܟ ܕܟܒܥܬ ܗܬ. ܟܘܡܢܘ، ܫܘܒܩܢܘ ܓܠܒܐ ܡܚܬܝܢܐ ܢܘܩܙܘ ܥܠܬܐ ܣܬܐ ܓܕܝܪܟܘ ܗܬ ܣܬܐ. ܡܘܕܥܢܘܬܘ ܒܣ ܫܘܒܩܢܘ ܓܠܒܐ ܡܢ ܦܪܓܘܢܐ ܟܠܗ. ܠܝܬ إمكان ܕܩܘܪܝܢܘ ܐ comment ܘܐ ܫܝܘܠܐ ܟܠܗ ܕܟܘܬܢ. ܡܝ ܩܡܝܬܐ ܚܪܣܬܘ ܐܝܢܐ ܩܕ ܣܡܠܢ annonce، ܐܬܝ ܗܢܐ ܫܝܘܠܐ، ܓܕ ܙܝܘܝܢܘ ܒܘ chronology، ܡܝ ܬܡܘ ܓܒܘܕܐ ܘܝܢܘ، ܒܣ ܥܡ ܚܒܘܠ ܟܬܠܢ 350 ܒܘ Facebook، ܟܬܠܢ 250 ܒܘ YouTube، ܟܬܠܢ ܩܕܪ 100 ܥܠ ܐܝ ܕܦܘ ܕAssyria TV ܘܥܠ ܐܘ app، إمكان ܠܝܬܘ ܕܩܘܪܝܢܘ ܐ ܫܝܘܠܐ ܕܟܘܬܢ. ܡܘܚܐ ܫܘܒܩܢܘ ܓܠܒܐ، ܟܝܬܘ ܐ ܫܝܘܠܐ ܩܡܘܝܐ ܓܕ ܩܘܪܝܢܢܐ، ܓܕ ܡܫܢܢܐ ܠضيفܝܕܢ، ܘܓܡܕܘܡܝܢܐ. ܓܡܕܘܡܝܢܐ ܒܝ ܢܘܩܙܘ ܚܪܝܬܘ، ܫܝܘܠܘ، ܟܘܡܢܘ ܚܡܐ ܦܘܠܘܓܐ ܕܗܘܝ ܗܘܐ ܒܓܘ ܕܝ ܥܕܬܘ، ܡܐ ܙܒܢܐ ܕܘ ܙܒܢܘ، ܝܥܢܝ ܥܠ ܐܘ status ܕܝܠܕܐ ܕܐܠܗܐ. ܘܟܚܘܙܝܢܐ ܗܬܘܣܬܐ ܡܝܩܪܘ ܦܘܠܘܣ ܟܬܟܘ ܚܛܪܙ ܥܠ ܐܘ status ܕܝܠܕܐ ܕܐܠܗܐ. ܩܝܘ ܥܠ ܡܢ ܕܘ ܡܝܕܢܘ ܟܘܣܝܡܝܬܘ ܚܛܪܙ، ܕܐܝ ܥܕܬܘ ܟܬܠܐ ܟܠܝܬܘ ܐܝܒܐ؟ ܐܘܢܘ ܗܢܝ 38 ܫܢ̈ܐ ܕܩܪܐ ܠܝ ܐܝ ܡܠܬܐ ܕܡܪܝܐ ܬܝܒܢܘ، ܟܡܝܫܝ ܠܝ ܐ ܫܝܘܠܝܘܬܢܝ، ܗܝܕܝ ܢܩܐ ܣܡܠܝ video clip ܘܡܫܕܪ ܠܝ، ܐܝ ܕܪܒܐ ܟܡܩܒܠܝܢܐ ܡܪܝܡ، ܕܟܬܝܘ ܙܕܩܬܘ ܠܘ ܓܘܪܢ ܠܘ ܟܬܒܐ ܩܕܝܫܐ ܕܟܘܟܘܬܘ ܐܥܠܗ، ܘܡܝܕܐ ܕܟܝܬܘ ܟܬܒܐ ܡܬܝ ܘܠܘܩܐ، ܘܒܬ ܕܟܘܟܘܬܘ ܥܠ ܡܪܝܡ ܟܠܗ، ܟܡܩܒܠܝܢܐ ܠܗ ܡܘ ܒܡܘ ܙܕܩܬܘ، ܡܒܪܟܬܘ، ܡܩܪܐ ܠܗ ܒܙܒܢܐ ܟܠܗ ܡܒܪܟܬܘ. ܠܝܬܠܢ ܡܝܕܐ ܕܡܚܬܝ ܒܩܠܘܠܝܢܐ ܕܡܝ ܠܟ ܡܩܒܠܝ ܠܗ، ܠܐ ܟܘ ܫܪܘܪܘ ܟܡܩܒܠܝܢܐ ܠܗ ܕܟܬܝܘ ܐܝܡܘ ܕܡܫܝܚܘ، ܕܘ ܒܕܢ ܕܡܫܝܚܘ، ܡܘܠܕ ܠܗ ܡܫܝܚܘ. ܘܕܟܬܝܘ ܙܕܩܬܘ، ܕܟܬܝܘ ܡܒܪܟܬܘ، ܕܟܬܝܘ ܒܙܒܢܐ ܟܠܝܗܝ ܡܝܬܡܐ ܠܢ ܒܪܟܬܐ. ܒܣ ܝܥܢܝ ܠܬܝܘ ܝܠܕܬ ܐܠܗܐ، ܝܥܢܝ ܐܝܐ ܡܘܕ ܐܠܗܐ ܗܬܘ ܒܚܙܝܬܐ ܕܐܚܘܢܐ ܩܝܐ. ܐܝܢܐ ܩܕ ܡܝܢܐ ܝܘܠܕ ܐܟ ܐܠܗܐ، ܐܝܢܐ ܩܕ ܡܘܠܕ ܠܗ ܡܫܝܚܐ. ܠܐ ܡܘܠܕ ܠܗ ܐܝ ܐܠܗܘܬܐ ܠܐ ܢܚܝܬܐ ܟܡܠܬܐ، ܠܐ ܢܚܝܬܐ ܠܟܪܣܐ ܕܡܪܝܡ، ܢܚܬ ܐܝ ܡܠܬܐ ܕܐܝ ܐܠܗܘܬܐ، ܗܘܝ ܡܫܝܚܐ ܡܐ ܡܪܝܡ ܡܘܠܕ. ܘܟܡܝܬܡܐ ܠܗ ܐܝܡܐ ܕܡܫܝܚܐ. ܗܣܝ ܗܪܣܝ، ܝܥܢܝ، ܗܣܝ ܗܪܛܩܐ ܝܘ، ܦܘܠܘܣ، ܗܣܝ ܗܪܛܩܐ ܝܘ. ܐܝܢܐ ܩܕ ܟܡܬ ܐܝ ܐܠܗܘܬܐ ܠܐ ܢܚܝܬܐ ܟܪܣܐ ܕܡܪܝܡ، ܡܥܢܝܬܐ ܡܫܝܚܐ ܠܬܝܘ ܐܠܗܐ. ܠܐ ܗܘܟܐ، ܠܐ ܗܘܟܐ، ܫܩܘܢܐ، ܠܐ ܗܘܟܐ. ܡܢ ܟܡܬ. ܐܘܟܝ، ܫܪܚܐ، ܫܪܚܐ ܡܝܩܪܐ ܦܘܠܘܣ. ܐܝ ܐܠܗܘܬܐ ܟܠܗ ܢܚܝܬܐ. ܡܝܩܪܐ ܦܘܠܘܣ. ܐܝ ܐܠܗܘܬܐ ܟܠܗ ܢܚܝܬܐ. ܠܐ ܟܘܝܕ ܡܦܠܘܓܐ ܐܝ ܐܠܗܘܬܐ. سيدنا. ܐܚܢܐ ܝܐ ܟܡܗܝܡܢܝܢܐ ܡܫܝܚܐ ܐܠܗܐ ܝܘ، ܐܘ ܠܐ. إذا ܟܡܗܝܡܢܝܢܐ ܡܫܝܚܐ ܐܠܗܐ ܝܘ، ܡܥܢܝܬܐ ܐܠܗܐ ܟܡܝܠܐ ܘإنسان ܟܡܝܠܐ. ܠܐ ܟܘܝܕ ܗܘܝ ناقص. ܕܟܐܡܪ ܡܫܝܚܐ ܕܟܐ ܟܬܒ ܥܠ ܕܝ ܐܓܪܬܐ ܕܩܘܠܣܝ̈ܐ، ܟܐܡܪ ܐܝ ܐܠܗܘܬܐ ܟܡܠܬܐ ܥܡ ܡܫܝܚܐ، ܘܗܝ إنسان ܟܡܝܠܐ. ܒܣ ܟܡܫܓܢܐ ܠܘܟ، ܥܠ ܐܘ ܚܝܠܐ ܐܠܗܐ ܪܘܚܐ ܝܘ. ܘܪܘܚܢܐ ܕܐܝ ܐܠܗܘܬܐ، ܟܠܗ ܠܐܬܝ ܥܠ ܡܪܝܡ، ܐܝ ܐܘ ܪܘܚܐ، ܐܫܡܐ ܕܐܘ ܪܘܚܐ ܕܐܝ ܐܠܗܘܬܐ ܐܬܝ ܥܠ ܡܪܝܡ، ܡܫܝܚܐ ܡܘܠܕ ܠܗ ܡܫܝܚܐ. ܠܐ، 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 ܠܐ. ܐܠܗܐ ܟܡܝܠܐ ܘإنسان ܟܡܝܠܐ. ܠܐ ܟܘܝܕ ܦܠܓܬ ܡܫܝܚܐ. ܗܢܘ ܡܘ ܒܡܘ، ܗܢܘ ܡܘ ܒܡܘ، ܠܬܠܝ ܫܐܠܬܐ ܥܠܗ. ܐܠܗܐ ܟܡܝܠܐ، إنسان ܟܡܝܠܐ، ܠܬܠܝ ܫܐܠܬܐ ܥܠܗ. ܘܡܕܢ ܠܬܝܘ ܗܢܘ. ܐܝܢܐ ܩܠܝܘ ܐܠܗܐ ܟܡܝܠܐ ܗܫ ܐܝܢܐ ܩܕ ܡܩܒܠܐ ܡܪܝܡ ܬܘܝܘ ܕܡܘܠܕܘ ܡܫܝܚܐ، ܐܝܢܐ ܩܠܝܘ ܢܚܬ ܐܠܗܐ ܟܡܝܠܐ ܘܒܪܢܫܐ ܟܡܝܠܐ، ܡܕܠܐ ܦܓܪܐ ܡܐ ܡܪܝܡ. ܠܐ ܟܘܝܕ ܦܠܓܬ ܡܕܢܐ، ܠܐ ܟܘܝܕ ܕܡܬ ܦܠܩܐ ܡܝ ܪܘܚܐ ܕܐܠܗܐ. ܐܘܥܕܐ ܐܝ ܐܠܗܘܬܐ ܟܡܠܬܐ، ܗܝ ܟܐ ܟܬܒ ܥܠ ܡܫܝܚܐ ܒܩܘܠܣܝ̈ܐ، ܟܐܡܪ ܒܘ ܒܕܢ ܕܡܫܝܚܐ، ܟܬܒܐ ܡܠܝܘܬܐ ܕܐܝ ܐܠܗܘܬܐ ܥܡܗ. ܡܠܝܘܬܐ ܕܐܝ ܐܠܗܘܬܐ ܥܡܗ ܘإنسان ܟܡܝܠܐ. ܥܝܢܝ ܡܕܐ ܟܡܦܬܟܪܝܢܐ، ܒܣ ܐܝ ܐܠܗܘܬܐ، ܐܝܢܐ ܩܕ ܟܐܡܪ ܐܘ ܒܒܝ. ܝܥܢܝ ܠܟ ܡܥܬܪܦܝܬܘܢ ܡܪܝܡ. ܐܘ ܒܒܐ ܣܐ ܥܡ ܡܪܝܡ ܐܘ ܠܬܘ ܥܡ ܡܪܝܡ؟ ܡܢܝܘ؟ ܐܝܢܐ ܩܕ ܟܐܡܪ ܐܘ ܒܒܝ ܕܝ. ܐܘ ܒܒܐ ܥܡ ܡܪܝܡ ܐܘ ܠܬܘ ܥܡ ܡܪܝܡ؟ ܐܝ ܕܪܒܐ ܝܥܢܝ ܐܘ ܒܒܐ ܥܡ ܡܪܝܡ ܐܘ ܠܬܝܘ ܥܡ ܡܪܝܡ؟ ܐܘܕܐ ܡܫܝܚܐ ܓܠܒܐ ܟܘܪܐ ܟܐܡܪ ܝܐ ܐܘ ܒܒܝ ܕܝ. ܠܘ ܒܒܐ ܫܡܝܘܢܐ ܟܐܡܪ ܐܘ ܒܒܝ ܕܝ. ܟܐܡܪ ܐܘܢܐ ܐܘܢܓܠܝܘܢ ܕܝܘܚܢܢ إصحاح 11 ܘܡܢܝܢܐ 30. ܟܐܡܪ ܐܘܢܐ ܐܘ ܒܒܐ ܚܢܐ. ܐܢܐ ܩܐ ܐܘ ܒܒܐ ܥܡ ܡܪܝܡ ܐܘ ܠܐ؟ ܒܒܝ، ܐܢܐ ܩܕ ܕܡܬ ܗܘܟܐ، ܐܚܢܐ ܟܡܝܢܐ ܐܠܗܐ ܒܬܠܬܐ ܩܢܘܡ̈ܐ، ܐܘ ܩܢܘܡܐ ܕܡܫܝܚܐ، ܥܝܢܝ جوهر ܟܬܠܗ. تمام. ܥܝܢܝ جوهر ܟܬܠܗ. ܠܐ، ܠܐ، ܟܬܠܢ ܫܘܐܠܐ، ܝܥܢܝ ܟܡܥܬܪܦܝܬܘ ܕܟܬܝܘ ܝܘܠܕܬ ܐܠܗܐ ܘܠܐ ܠܐ؟ ܝܘܠܕܬ ܡܫܝܚܐ. ܠܐ، ܝܘܠܕܬ ܐܠܗܐ، ܡܫܝܚܐ ܡܢܝܘ؟ ܐܘܟܝ، ܗܬ ܡܩܒܠܐ ܒܘ ܫܟܠܐ ܘܐܘܢܐ ܟܡܩܒܠܢܐ ܗܘܟܐ. ܝܥܢܝ، ܠܡܬ ܟܠܘܙܡ ܡܩܒܠܝܢܐ ܚܕܘܕܐ ܐܢܐ ܩܕ ܬܘܐ ܓܠܛܐ ܒܘ ܝܘܠܦܢܐ. ܒܗܝܡܢܘܬܐ. ܐܝܢܐ ܩܕ ܬܘܐ ܓܠܛܐ ܡܝ ܚܣܪ؟ ܕܡܝܢܐ ܟܐ ܟܬܒ ܥܠ ܕܘܝܕ، ܟܐܡܪ ܐܠܗܐ ܡܢܩܐ ܠܗ، ܐܠܗܐ ܚܙܐ ܠܗ ܠܚܠ ܐܘ ܓܘܪܢ ܕܠܒܗ. ܘܒܘ ܩܘܠܐ ܟܡܝܬܡܪ، ܟܐܡܪ ܕܘܝܕ ܠܒܐ ܕܐܠܗܐ. ܫܪܐ ܠܗ ܠܒܐ ܕܐܠܗܐ ܟܬܒ ܥܠܗ؟ ܠܝܬܘ ܟܬܝܒܐ ܥܠܗ. ܡܢܝܘ، ܡܢܝܘ ܠܬܝܘ؟ ܠܬܝܘ ܠܒܐ ܕܐܠܗܐ، ܐܠܗܐ ܚܙܐ ܠܗ ܠܚܠ ܐܘ ܓܘܪܢ ܕܠܒܗ ܟܬܝܒܐ. ܐܝ، ܐܝ، تمام. ܒܣ ܠܬܝܘ ܠܒܐ ܕܐܠܗܐ، ܟܡܝܬܡܪ. ܐܢܐ ܩܕ ܟܡܝܢܐ، ܥܕܘ ܕܥܪ ܥܠ ܐܘ ܡܕܢܐ، ܐܢܐ ܩܕ ܟܡܝܢܐ ܝܘܠܕܬ ܐܠܗܐ ܡܪܝܡ. ܟܡܩܒܠܬ ܗܬ ܗܝ ܐܝܡܐ ܕܐܠܗܐ ܐܘ ܠܬܝܘ ܐܝܡܐ ܕܐܠܗܐ؟ ܐܝܡܐ ܕܡܫܝܚܐ. ܘܡܫܝܚܐ ܡܢܝܘ؟ ܡܫܝܚܐ ܐܠܗܐ ܝܘ. ܐܝ، ܘܐܢܐ ܩܠܝܘ ܐܝܡܐ ܕܐܠܗܐ. ܐܢܐ ܩܐ ܗܪܟܐ ܠܟܘ ܚܙܢܐ problem. ܐܢܐ ܩܕ ܐܙܝܘ ܓܒ ܐܠܝܨܒܬ، ܐܠܝܫܒܥ ܡܢ ܡܪܠܗ ܠܗ؟ ܡܝ ܟܘܠܝ ܗܣܝ؟ ܡܝ ܟܘܠܝ ܗܣܝ؟ ܡܟܡܠܬ ܠܗ. ܟܝܒܘܟ ܡܟܡܠܬ ܠܗ. ܡܝ ܟܘܠܝ ܗܣܝ؟ ܕܣܝܘ ܐܝܡܐ ܕܡܪܝ ܕܝ. ܡܫܝܚܐ ܡܪܝܐ ܝܘ، ܠܬܝܘ ܡܪܝܐ؟ ܡܪܝܐ ܝܘ، ܐܠܗܐ ܝܘ. ܐܗܐ، ܡܪܝܐ ܝܘ. ܐܢܐ ܩܕ ܟܡܝܢܐ ܥܠ ܡܫܝܚܐ ܐܠܗܐ ܡܥܢܝܬܐ ܡܪܝܡ ܐܝܡܐ ܕܐܠܗܐ. ܐܢܐ ܩܕ ܟܡܝܢܐ ܥܠ ܡܫܝܚܐ ܢܘܗܪܐ ܕܘ ܥܠܡܐ ܝܘ، ܡܥܢܝܬܐ ܡܪܝܡ ܐܝܡܐ ܕܘ ܢܘܗܪܐ ܕܘ ܥܠܡܐ ܝܘ. ܟܡܩܒܠܬ ܗܬܐ، ܚܕܝܡܣ ܕܘܝܕ، ܟܡܩܒܠܬ ܗܬܐ ܡܪܝܡ ܐܡܘ ܕܐܠܗܐ، تمام، ܡܩܒܠܐ ܐܘܚܐ. ܒܣ ܐܢܐ ܟܡܩܒܠܢܘ ܥܝܢܝ ܡܕܝ ܐܘܡܓܢܝ ܟܡܠܝ، ܡܪܝܡ ܡܘܠܕ ܠܗ ܡܫܝܚܐ، ܠܐ ܡܘܠܕ ܠܗ ܐܠܗܐ. ܐܝܢܐ ܩܕ ܡܫܝܚܐ، ܕܡܝܢܐ ܕܡܒܫܪ ܡܪܝܡ ܒܐܘܡܓܢܝ ܕܠܘܩܐ، ܕܡܠܐ ܐܘ ܛܠܠܐ ܕܐܠܗܐ ܟܕܐܬܐ ܐܥܠܟ، ܐܘ ܪܘܚܐ ܩܕܝܫܐ ܟܕܐܬܐ ܐܥܠܟ، ܡܘܠܕܬ ܐܒܪܐ ܡܝܬܚܬ ܐܫܡܐ ܝܫܘܥ. ܡܝܬܚܬ ܐܫܡܐ ܝܫܘܥ. ܡܢܝ ܐܫܡܐ ܕܝܫܘܥ، ܡܢܝ ܡܥܢܐ ܕܝܕܗ؟ ܝܫܘܥ ܝܥܢܝ ܡܚܠܨܢܐ. ܝܥܢܝ ܕܡܚܠܨ ܐܘ ܥܡܝܕܐ، ܐܝ. ܡܚܠܨ ܐܘ ܥܡܝܕܐ ܡܝ ܥܒܘܕܝܐ ܕܘܫܝܬܐ. ܐܝ، تمام. ܘܒܨܪ ܟܐܡܪ ܒܓܪܬܐ ܦܛܪܘܣ، ܕܐܡܪܢܘ ܠܟ، ܒܣ ܡܘܦܩܢܘ ܠܗ. ܓܪܬܐ ܕܦܛܪܘܣ ܐܝ ܩܕܡܝܬܐ، ܐܨܚܚܐ ܕ2، ܟܐܡܪ، ܫܒܩܢܐ، ܒܦܪܟܣܝܣ ܕܫܠܝܚ̈ܐ، ܐܨܚܚܐ ܕ20، 28، ܟܐܡܪ ܡܘܕܘ ܠܢܦܫܟܘ، ܐܘ ܡܢܬܒܗܘ ܠܪܘܚܬܟܘ، ܗܬܘ ܐܝ ܪܘܥܝܬܐ ܟܠܗ ܕܡܩܡ ܠܗ ܠܟܘ ܐܘ ܪܘܚܐ ܩܕܝܫܐ ܐܥܠ ܐܦܣܩܘܦ̈ܐ، ܐܡܪ ܠܓܢ ܪܘܥܝܬܘ ܐܝ ܥܕܬܐ ܕܐܠܗܐ، ܗܘ ܕܩܢܐ ܠܗ ܠܗ ܒܘ ܐܕ ܡܝܕܐ. ܠܝ ܥܕܬܐ ܕܐܠܗܐ، ܗܘ ܕܩܢܐ ܠܗ ܠܗ ܒܘ ܐܕ ܡܝܕܐ. ܡܢܝ ܩܢܐ ܠܗ ܠܗ ܒܘ ܐܕ ܡܝܕܐ؟ ܡܫܝܚܐ، ܒܘ ܐܕ ܡܝܕܐ ܡܫܝܚܐ. ܡܫܝܚܐ. ܐܝܢܐ ܩܕ ܡܫܝܚܐ ܟܬܒܐ ܩܕܝܫܐ ܟܐܡܪ ܥܠܗ ܐܠܗܐ. ܡܪܝܡ، ܠܝܬܠܢ، ܡܪܝܡ ܡܘܠܕܐ ܡܫܝܚܐ. ܠܝܬܠܢ اعتراض ܥܠ ܡܫܝܚܐ ܕܟܬܝܘ ܐܠܗܐ. ܒܣ ܐܝܢܐ ܩܕ ܐܬܝ ܪܘܚܐ، ܚܙܬ، ܐܝܢܐ ܩܕ ܐܬܝ ܪܘܚܐ ܕܐܠܗܐ ܥܠ ܡܫܝܚܐ، ܥܠ ܡܪܝܡ. ܐܘ ܪܘܚܐ ܕܐܠܗܐ ܐܬܝ ܥܠ ܡܪܝܡ. ܟܐܡܪ ܐܢܐ، ܒܐܘܡܓܢܝ ܕܝܘܚܢܢ، ܕܐ 13، ܕܐ 14، ܠܐ 16. ܟܐܡܪ ܐܢܐ ܒܪܝܢܐ ܡܝ ܐܠܗܘܬܐ ܐܬܝܢܐ، ܘܢܩܚܝܬܐ ܟܙܝܢܐ ܠܝ ܐܠܗܘܬܐ. ܝܥܢܝ ܐܢܐ ܐܬܝܢܐ، ܢܫܐ ܠܐ ܚܙܐ ܠܗ ܒܒܐ غير ܡܝܢܝ. ܒܐܘܡܓܢܝ ܕܝܘܚܢܢ ܕܐ 3، ܢܫܐ ܠܐ ܚܙܐ ܠܗ ܒܒܐ غير ܡܝܢܝ. ܡܢ ܟܡܢܩܫ ܦܠܝܓܐ ܝܘ ܡܘ ܒܒܐ ܐܘ ܠܐ؟ ܗܐ؟ ܡܫܝܚܐ ܦܠܝܓܐ ܝܘ ܡܘ ܒܒܐ ܐܘ ܠܐ؟ ܐܒܕ ܠܐ ܬܝܘ ܦܠܝܓܐ ܡܘ ܒܒܐ. ܐܒܕ ܠܐ ܬܝܘ ܦܠܝܓܐ. ܠܝܪܥܐ، ܐܝܢܐ ܩܕ ܐܬܝ ܠܝܪܥܐ، ܟܐܡܪ ܢܫܐ ܠܐ ܚܙܐ ܠܗ ܒܒܐ غير ܡܝܢܝ. ܐܢܐ ܥܡ ܒܒܐ، ܘܒܒܐ ܥܡܝ ܝܘ. ܒܒܐ ܥܡܝ ܝܘ. ܐܝܢܐ ܩܕ ܟܡܠܐ ܦܝܠܝܦܘܣ، ܒܐܨܚܚ ܕܐ 14، ܡܝ ܐܝ ܕܐ 7، ܕܐ 8 ܘܠܚܠܦ ܟܐܡܪ، ܝܐ ܦܝܠܝܦܘܣ، ܐܢܝ ܙܒܢܐ ܝܪܝܟܐ ܥܡܝܟܘ ܠܐ ܟܕܥܬ؟ ܟܡܩܒܠܝܢܐ ܡܕܢܐ، ܒܣ ܡܫܝܚܐ، ܡܪܝܡ ܡܘܠܕ ܠܗ ܡܫܝܚܐ، ܠܐ ܡܘܠܕ ܠܗ ܐܠܗܘܬܐ ܬܡܐ. ܡܘܠܕ ܠܗ ܐܠܗܐ، ܐܠܗܐ ܟܡܝܠܐ. ܐܘܟܝ، ܫܦܥ ܠܝ ܡܕܢܐ. ܐܘܟܝ، ܟܐܡܢܘ ܣܝܕܢܐ، ܐܩܠܝܐ ܠܐ ܡܚܒܘܢܐ ܕܐܢܐ ܩܕ ܬܘܐ ܬܡܬ ܐܢܐ ܦܬܠܝ ܐܝܩܪܐ ܐܠܘܟ، ܦܬܠܝ ܐܝܩܪܐ ܠܘ ܥܠܡܐ ܣܘܪܝܝܐ، ܟܪܚܡܢܢܟܘ، ܘܒܫܪܪܐ ܟܡܨܠܝܢܢܟܘ. ܟܡܨܠܝܢܢ ܡܢ ܟܠܗ ܠܒܝ. ܐܚܢܐ ܝܐ ܦܘܠܘܣ، ܐܚܘܢܐ. ܟܡܨܠܝܢܢ ܡܢ ܟܠܗ ܠܒܝ ܠܘ ܥܠܡܝܕܝ، ܟܒܥܢܝ ܛܘܣܐ ܕܘ ܥܠܡܝܕܝ. ܘܐܚܢܐ ܟܡܨܠܝܢ ܠܘܟ، ܒܣ ܐܢܐ ܩܕ ܡܝܕܐ ܕابتكار ܘܝܘܠܦܢܐ ܠܐ ܬܝܘ ܫܪܠܐ، ܘܡܕܢܐ ܟܠܙܡ ܡܓܕܠܝܢܐ ܐܒܗ. ܚܫܐ، ܚܫܐ ܕܡܢ ابتكار ܠܐ ܬܝܘ ܫܪܠܐ، ܘܕܠܐ ܬܝܘ ܡܫܝܚܐ ܕܟܬܝܘ ܐܝ ܐܠܗܘܬܐ ܕܐܬܝ ܡܘ ܒܒܐ، ܠܒܫ ܠܗ بدن. ܟܐܡܪ ܐܝܢܐ ܩܕ ܕܚܠܝܩ، pardon، ܠܐ ܬܝܘ ܚܠܘܩܐ، ܐܘ ܪܘܚܐ ܕܐܠܗܐ ܕܐܬܝ ܥܠ ܡܪܝܡ، ܟܬܘܐ، ܐܝܢܐ ܩܕ ܠܐ ܡܚܬܠܦ ܠܢ ܒܡܕܢܐ. ܡܫܝܚܐ ܐܠܗܐ ܟܡܝܠܐ ܝܘ ܠܐ ܬܝܘ ܐܠܗܐ ܟܡܝܠܐ؟ ܟܐܡܪ ܐܝ ܐܠܗܘܬܐ ܟܡܠܬܐ ܒܘ بدن ܕܡܫܝܚܐ. ܝܥܢܝ ܐܝ ܐܠܗܘܬܐ ܒܡܫܝܚܐ ܝܘ ܠܐ ܬܝܘ ܒܡܫܝܚܐ؟ ܒܡܫܝܚܐ ܟܡܠܬܐ، ܟܡܠܐ ܒܐܓܪܬܐ ܕܩܘܠܣܝ̈ܐ. ܝܥܢܝ، تمام، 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 تمام. ܝܥܢܝ ܡܫܝܚܐ ܐܠܗܐ ܟܡܝܠܐ؟ ܡܪܝܡ ܡܘܠܕ ܠܗ ܡܫܝܚܐ، ܠܐ ܡܘܠܕ ܠܗ ܐܝ ܐܠܗܘܬܐ. ܠܐ ܟܐܡܪ ܡܘܠܕ ܠܗ ܐܠܗܐ، ܡܘܠܕ ܠܗ ܡܫܝܚܐ. ܠܐ ܟܐ ܕܡܬ ܠܐ ܡܘܠܕ ܠܗ ܐܝ ܐܠܗܘܬܐ. ܗܕܟܐ ܦܠܓܬ ܡܥܢܝܬܐ ܐܝ ܐܠܗܘܬܐ ܡܫܝܚܐ. ܠܐ، ܥܕܘ ܦܗܡܘܟ ܡܢܘܟ ܡܝܬܘ ܬܠܬܐ ܩܢܘܡ̈ܐ. ܐܠܘܟ ܠܐ ܦܗܡܘܟ ܡܢܘܟ ܡܝܬܘ ܬܠܬܐ ܩܢܘܡ̈ܐ. ܐܒܐ ܘܒܪܐ ܘܪܘܚܐ ܩܕܝܫܐ. تمام. تمام، ܫܦܥ ܕܟܪܢ، ܫܦܥ. ܐܘܟܝ، ܣܝܕܢܐ، ܣܝܡܝܢܐ ܗܘܟܐ. ܝܥܢܝ ܡܛܝܢܐ ܠܕܘܟܬܐ ܗܪܟܐ. ܝܥܢܝ ܫܦܥ، ܝܥܢܝ ܠܐ ܟܡܗܝܡܢܝܢܐ. ܠܐ، ܠܐ. ܒܠܐ ܟܡܗܝܡܢܝܢܐ، ܙܠܡܐ ܕܡܗܝܡܢܐ. ܣܝܕܢܐ، ܣܝܕܢܐ. ܚܙܬ، ܦܘܠܘܣ، ܡܝܩܪܐ ܦܘܠܘܣ، ܡܝܩܪܐ ܦܘܠܘܣ. ܡܝܩܪܐ ܦܘܠܘܣ، ثانية. ܐܢܐ ܥܕܘ ܡܪܟܐ ܐܘ ܡܕܐ ܕܟܡܬܪܓܡܢܘ، ܗܬܘ ܟܡܗܝܡܢܝܬܘ، ܝܥܢܝ ܡܪܝܡ ܡܘܠܕ ܠܗ ܡܫܝܚܐ، ܐܝ، ܘܠܐ ܐܠܗܐ. ܘܐܝ ܥܕܬܐ ܡܫܝܚܐ ܐܠܗܐ ܝܘ، ܒܣ ܡܘܠܕ ܠܗ ܐܘ ܒܕܢ. ܬܡܡ. ܟܡܫܓܘܠܬ ܥܠ ܐܝ ܬܠܝܬܝܘܬܐ، ܟܡܬ ܡܝ ܬܠܝܬܝܘܬܬܐ ܡܫܝܚܐ ܡܘܠܕ ܠܗ، ܠܐ ܐܝ ܐܠܗܝܘܬܐ. ܟܠܝܢܐ ܬܡܐ، ܗܬܘ ܗܘܟܐ ܟܡܗܝܡܢܝܬܘ، ܐܝ ܥܕܬܐ ܣܘܪܝܝܬܐ ܟܬ ܠܗ ܚܙܝܬܐ ܚܪܬܐ، ܗܬܐ، ܬܡܡ، ܗܪܟܐ ܟܡܦܠܘܓܝܢܐ ܡܚܕܕܐ، ܝܥܢܝ، ܐܗ ܚܙܝܬܐ. ܡܥܢܝܬܐ، ܝܥܢܝ، ܠܡܢ ܗܘܝܢܐ، ܠܡܢ ܩܝܡܝܢܐ ܒdebate، ܘܠܡܢ ܣܡܠܢ ܘܦܪܘܓܪܡܢܐ ܟܠܗ. ܠܘ ܚܕ ܚܘܙܐ ܕܣܘܝܐ مناقشة، ܕܡܫܓܠ ܒܡܐ ܕܘܢܢܝ. ܐܘܟܝ. ܡܙܡ ܐܝ ܗܝܡܢܘ ܣܝܕܝ ܐܘܢܐ ܗܘܟܐ ܝܘ، ܐܝ ܗܝܡܢܘ ܣܝܕܘ ܚܕ ܗܘܟܐ ܝܘ. ܬܪܘܟ ܟܠ ܚܕ ܦܘܝܫ ܒܕܘܟ ܣܝܕܘ وخلاص. ܣܝܕܢܐ. ܒܣ ܐܢ ܩܕ ܡܫܓܘܠܝܢܐ، ܘܕܘܡܪܢܘ، ܘܕܘܣܝܢܘ ܕܡܫܓܠܢܘ ܥܡ ܐܢܫ̈ܐ، ܘܕܘܡܪܢܘ ܘܡܩܢܥܢܘ، ܟܠܐ ܐܘ ܟܬܒܐ ܩܕܝܫܐ ܟܐܡܪ ܥܠ ܡܪܝܡ، ܐܡܐ ܕܡܫܝܚܐ ܝܘ. ܠܐ، ܠܐ ܟܘܝܬ، ܠܘܙܡ ܐܘ إنسان ܕܘܕܥܝ ܗܢܣܬܐ، ܘܡܗܝܡܢ̈ܐ ܟܠܗ ܕܘܕܥܝ، إنه ܠܐ ܒܣ ܟܡܘ ܥܠ ܡܪܝܡ ܐܡܐ ܕܡܫܝܚܐ. ܡܫܝܚܐ ܟܡܝܢܐ ܐܥܠܗ ܐܘ ܢܘܗܪܐ ܕܘ ܥܠܡܐ ܝܘ. ܡܥܢܝܬܐ ܡܪܝܡ ܐܡܐ ܕܘ ܢܘܗܪܐ ܕܘ ܥܠܡܐ ܝܘ. ܡܫܝܚܐ ܟܡܘ ܐܥܠܗ، ܐܠܝܫܒܥ ܐܡܪ ܠܗ ܡܐܝܟܐ ܠܝ ܗܬܐ ܐܝ ܐܡܐ ܕܘ ܡܘܪܝܕܝ. ܐܝ ܐܡܐ ܕܘ ܡܘܪܝܕܝ، ܐܚܝ ܣܝܕܝ. ܐܣܝܘ ܣܝܕܝ، ܡܐܝܟܐ ܠܝ ܗܬܐ. ܡܥܢܝܬܐ ܐܘ ܡܘܪܝܐ ܐܘ ܡܫܝܚܐ ܪܒܝ ܝܣܬܐ، ܪܒܝ ܝܘ، ܚܕ ܟܡܐ ܟܐܡܪ ܒܥܪܒܝ. ܡܘܪܝܐ ܝܘ. ܡܥܢܝܬܐ ܡܪܝܡ ܠܐ ܟܡܝܢܐ ܡܫܝܚܐ ܠܬ ܝܘ ܡܘܪܝܐ، ܠܐ ܟܡܢܐ ܡܫܝܚܐ ܠܬ ܝܘ ܐܠܗܐ، ܐܘ ܟܬܒܐ ܩܕܝܫܐ ܟܐܡܪ ܡܪܝܡ ܡܘܠܕ ܠܗ ܡܫܝܚܐ. ܘܫܦܥ ܡܘܠܕ ܠܗ ܡܫܝܚܐ، ܠܝܬܐ ܕܘܟܬܐ ܕܟܐܡܪ ܡܘܠܕ ܠܗ ܐܠܗܐ، ܚܒܪܐ ܠܝܬܐ. ܐܘܟܝ، ܐܘܟܝ. ܓܠܒܐ ܡܘܠܕ ܠܗ ܡܫܝܚܐ. ܬܡܡ، ܡܛܝܢܐ ܠܕܘܟܬܐ ܗܘܟܐ ܙܕܬܪ concrete، ܣܝܕܢܐ. ܡܫܝܚܐ ܐܠܗܐ ܝܘ. ܐܢ ܩܕ ܡܘܠܕ ܠܗ ܡܫܝܚܐ، ܡܥܢܝܬܐ ܡܘܠܕ ܠܗ ܐܠܗܐ. ܡܫܝܚܐ ܐܠܗܐ ܝܘ، ܠܐ ܟܡܝܢܐ ܠܗ، ܠܐ ܟܠܙܡ ܚܕ ܬܙܝܩܐ ܒܚܕܘܠܝ. ܣܝܕܢܐ، ܡܫܝܚܐ ܐܠܗܐ ܝܘ. ܡܝܩܪܐ ܦܘܠܘܣ. ܡܘܠܕ ܠܗ ܡܫܝܚܐ. ܡܝܩܪܐ ܦܘܠܘܣ، ܐܘܢܐ ܟܡܫܢܐ ܠܘܟ. ܡܫܝܚܐ ܡܢ ܝܘ؟ ܟܡܢܐ ܓܕܘܥܪܝܢܐ ܥܠܬܐ ܣܬܐ. ܣܝܕܢܐ، ܐܘܢܐ ܡܫܢܐ ܠܘܟ ܡܘ ܡܕܐ ܕܟܐܡܪ ܡܝܩܪܐ ܦܘܠܘܣ. ܐܝ ܡܥܢܐ ܕܐ ܗܪܟܐ ܣܬܐ ܟܡܫܒܗܐ ܠܝ ܐܓܪܬܐ ܕܟܬܒܐ، ܐܫܡܐ ܡܢ ܗܘܐ ܠܐܬܝܟܝܐ، ܝܥܢܝ ܗܪܟܐ ܣܬܐ ܠܐܘܕܝܟܝܐ. ܠܐܘܕܝܟܝܐ. ܗܪܟܐ ܣܬܐ ܟܝܬܘ ܡܕܐ، ܝܥܢܝ ܦܬܪܬܘ. ܟܝܬܘ ܡܕܐ ܒܘ ܡܓܠܝܢ، ܝܥܢܝ، ܟܡܫܓܠ ܐܥܠܗ، ܒܣ ܠܐ ܟܐܡܪ ܠܗ. ܝܥܢܝ ܐܘ ܡܓܠܝܢ ܟܝܬܐ ܒܟܬܝܒܐ، ܠܡܪܝܡ ܡܘܠܕ ܠܗ ܐܠܗܐ. ܝܐ ܚܕ ܐܘ ܡܝܩܪܐ ܦܘܠܘܣ ܟܐܡܪ ܡܘܠܕ ܠܗ ܡܫܝܚܐ. ܠܬ ܝܘ ܡܥܢܐ ܕܐ ܠܐ ܡܘܠܕ ܠܗ ܐܠܗܐ ܐܝܢܐ ܩܐ. ܟܝܬܘ ܡܕܐ indirect، ܐܢ ܩܕ ܟܐܡܪ مثلا، ܐܢ ܩܕ ܟܐܡܪ ܡܬܝ 1:13، ܟܐܡܪ ܕܡܚܬܐ ܕܐܫܡܗ ܥܠ ܐܘ ܢܥܝܡܢܐ، ܥܠ ܡܫܝܚܐ ܐܢ ܩܕ ܗܘܝ، ܡܚܬܐ ܕܐܫܡܗ ܥܡܢܘܐܝܠ. ܥܡܢܘܐܝܠ. ܥܡܢܘܐܝܠ ܡܢ ܝܘ؟ ܡܢ ܝܘ ܡܥܢܝܬܐ؟ ܐܠܗܐ ܥܡܝܢܐ. ܐܠܗܐ ܥܡܝܢܐ. ܐܢ ܩܕ ܡܪܝܡ ܟܡܘܠܕܘ ܥܡܢܘܐܝܠ، ܡܥܢܝܬܐ ܟܡܘܠܕܘ ܗܘ ܐܠܗܐ ܕܟܬ ܝܘ ܥܡܝܢܐ. ܡܕܐ ضمنيا ܟܡܝܠܗ ܒܘ ܥܪܒܝ. ܝܥܢܝ ܡܕܐ included، ܡܕܐ ܠܘܓܠ ܡܡܐ ܕܘܢܢܝ. ܐܘܟܝ. ܐܢ ܩܕ ܟܡܝܢܐ ܐܘ ܟܬܒܐ ܩܕܝܫܐ ܒܣ ܐܡܪ ܠܗ، ܒܣ ܐܡܪ ܠܗ. ܠܐ ܟܡܝܢܐ ܐܘ ܡܕܢܐ ܠܐ ܡܘܠܕ ܠܗ ܡܫܝܚܐ، ܟܝܬܘ ܟܬܝܒܐ ܡܘܠܕ ܠܗ ܡܫܝܚܐ. ܗܫ ܟܘܟܘܬܘ ܒܐܫܥܝܐ ܓܘ ܨܚܚܐ ܕ7 ܥܕܢܐ 14، ܒܪܬܐ ܡܛܥܘܢܐ ܟܬܘܝܐ ܠܗ ܐܒܪܐ، ܡܚܬܐ ܕܐܫܡܗ ܥܡܢܘܐܝܠ. ܒܨܪ ܦܘܠܘܣ، ܒܨܪ ܡܪܝ ܦܘܠܘܣ ܡܢ ܟܐܡܪ ܒܓܠܛܝ̈ܐ؟ ܟܐܡܪ ܡܩܣ ܪܒܐ ܝܘ ܐܘ ܪܙܢܐ ܐܠܗܐ ܢܦܩ ܓܘ جسد، ܗܘܝ جسد. ܐܠܗܐ ܗܘܝ جسد. ܐܢ ܩܕ ܟܡܝܢܐ ܥܠ ܡܫܝܚܐ. ܠܐ، ܟܘ ܒܪܘܡܝܐ ܐܝ ܐܓܪܬܐ ܕܐ ܬܝܡܬܐܘܣ ܝܘ، ܬܝܡܬܐܘܣ. ܐܘܟܝ. ܐܝ. ܓܘ ܥܪܒܝ ܟܐܡܪ ܠܗ، ܟܐܡܪ، الله ظهر في جسد. ܐܠܗܐ ܓܠܐ ܓܘ جسد، ܒܣ ܓܘ ܣܘܪܝܝܐ ܠܐ ܟܐܡܪ، ܘܓܘ ܬܘܪܟܝ ܠܐ ܟܐܡܪ، ܟܐܡܪ ܐܠܗܐ، ܠܐ، ܟܐܡܪ ܓܠܐ ܓܘ جسد، ܒܝܥܬ ܠܐ ܟܐܡܪ ܐܠܗܐ. ܠܐ ܡܬܪܓܡܬ ܚܕ ܟܒܥܬܐ، ܠܐ ܡܬܪܓܡܝܬܘ ܚܕ ܟܒܥܝܬܘ، ܐܘ ܡܕܐ ܕܟܒܥܝܬܘ ܠܐ ܡܬܪܓܡܝܬܘ ܠܗ. ܗܘܙܐ، ܐܘ ܡܕܐ ܕܠܐ ܟܒܥܝܬܘ ܠܗ. ܟܠܝܟ ܡܚܘܝܢܘ ܠܘܟ ܝܘܐܕܘ، ܟܠܝܟ ܡܚܘܝܢܘ ܠܘܟ ܝܘܐܕܘ ܬܝܡܘܬܐܘܣ، ܐܝ ܩܡܝܬܘ، ܘܨܚܚܐ ܕ3، 16. ܡܢ ܟܐܡܪ؟ ܣܝܕܢܐ، ܓܦܠܓܬ ܠܗ ܒܕܦܐ، ܠܘ ܓܪܢܐ ܡܥܝܪܝܢܐ ܐܘ graphic. ܐܝ. ܟܒܥܬ ܡܚܘܬ ܠܗ، ܐܘܟܝ. ܡܚܬܢܘ ܠܗ ܒܝܢܐ ܠܫܢܐ ܕܒܥܬ. ܐܘܢܐ ܠܐ ܟܐܡܢܘ ܠܬ ܝܘ، ܒܘ ܥܪܒܝ ܟܐܡܪ الله ظهر في جسد. ܘܒܘ ܬܘܪܟܝ ܟܐܡܪ ܗܝܐ ܓܠܐ ܓܘ جسد. ܘܒܘ ܣܘܪܝܝܐ ܟܐܡܪ ܗܝܐ ܓܠܐ ܓܘ جسد. ܠܐ ܐܘܢܐ ܟܐܡܢܘ ܡܕܢܐ. ܐܘ ܟܬܝܒܐ ܓܘ ܫܠܢܐ، ܐܘܢܐ ܩܪܝܢܝ ܗܢܝ ܟܠܗ. ܒܘ ܐܠܡܢܝ ܟܐܡܪ ܓܠܐ. ܗܝܐ ܓܠܐ ܓܘ جسد؟ ܝܐ. ܗܝ ܕܪܒܐ ܝܥܢܝ ܗܝܐ ܓܠܐ ܓܘ جسد. الله ظهر في جسد. ܐܝ. ܡܢ ܝܘ ܝܥܢܝ ܓܠܐ ܒܘ جسد؟ ܐܠܗܐ ܓܠܐ ܒܘ جسد، ܒܣ ܒܘ عربي ܟܐܡܪ ܐܠܗܐ ܓܠܐ ܒܘ جسد، ܘܒܘ ܬܘܪܟܝ ܟܐܡܪ ܗܝܐ ܓܠܐ ܒܘ جسد، ܘܒܘ ܣܘܪܝܝܬܐ ܟܐܡܪ ܗܝܐ ܓܠܐ ܒܘ جسد. ܝܥܢܝ ܐܠܗܐ، ܒܣ ܠܐ ܟܐܡܪ ܬܡܐ ܟܕ ܐܘ عربي ܐܠܗܐ. ܐܠܗܐ ܝܘ، ܐܠܗܐ، ܡܫܝܚܐ ܐܠܗܐ ܝܘ، ܠܐ ܝܘ ܐܠܗܐ؟ ܠܐ ܟܡܝܢܐ ܠܗ، ܐܝ ܟܬܒܬܐ ܡܢ ܝܘ، ܐܝ ܟܬܒܬܐ ܡܢ ܝܘ؟ ܐܝ ܟܬܒܬܐ ܟܐܡܪ. ܡܚܘܝ ܟܡܥܬ ܐܝ ܟܬܒܬܐ. ܓܠܒܐ ܪܒܐ ܝܘ ܐܘ ܪܘܙܢܐ، ܐܠܗܐ ܢܦܩ ظاهر ܓܠܝ ܒܘ جسد. ܗܘܝ جسد، ظاهر ܒܘ جسد. ܦܝܢܐ ܠܫܢܐ ܟܐܡܪ ܠܗ ܐܠܗܐ، ܡܠܝ ܦܝܢܐ ܠܫܢܐ. ܒܘ عربي ܟܡܚܒܢܗ، ܒܣ ܒܘ ܣܘܪܝܝܐ ܡܦܩܐ، ܒܘ ܬܘܪܟܝ ܡܦܩܐ، ܒܘ إنجليزي ܡܦܩܐ. ܘܗ، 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 دقيقة، ܡܘܦܩܢܘ ܠܗ ܗܩܐ، ܩܘܡܘ ܥܡܘ ܟܠܗ. ܛܝܡܬܐܘܣ ܐܝ ܩܡܝܬܐ. ܐܝ ܩܡܝܬܐ. 3، ܟܠܐ ܒܘ ܣܘܪܝܝܐ ܟܡܦܩܝܢܐ. سيدنا، ܗܘܠ ܗܬ ܡܦܩܬ ܠܗ ܘܐܢܐ ܡܘܕܥܢܘܬܐ ܠܐ ܡܦܪܓܢܐ، ܗܢܐ ܟܘ ܟܬܒܝ ܟܡܝ، ܝܥܢܝ ܡܐ ܗܬ ܡܢ ܟܘ ܣܝܡܐ ܬܡܐ ܒܬܚܪܙܬܐ، ܚܒܪܐ ܝܘ، ܐܢܐ ܙܬܢ ܐܢܐ ܟܘ ܚܠܩܢ ܐܘ platform، ܐܢܐ ܡܩܕ ܠܐ ܡܚܘܝܢܐ ܐܝ ܬܚܪܙܬܐ ܟܬܝܘ ܛܘܬܪ. ܙܬܢ ܐܘ ܕܪܕܝܕܢ débat ܝܘ ܬܘܐ، ܒܐܝܩܪܐ ܠܚܕܕܐ. So ܐܢܐ ܠܐ ܓܠܒܐ ܠܐ ܟܠܘܙܡ ܡܫܓܢܐ، ܝܥܢܝ ܒܣ ܒܫܢ ܐܢܫܐ ܝܘ ܠܗ. تفضل. ܡܚܘܐ ܝܐ سيدنا. ܓܡܚܘܬ ܐܝ ܡܠܬܐ ܡܬܡܐ سيدنا. ܒܘ ܣܘܪܝܝܐ، ܕܟܪܢ ܥܝܢܝ ܚܘܪ، ܒܘ ܣܘܪܝܝܐ ܟܐܡܪ ܗܝܐ ܓܠܐ ܒܘ جسد، ܘܒܘ ܬܘܪܟܝ ܟܐܡܪ o bedende izhar oldu، ܘܒܘ عربي ܟܐܡܪ ܐܠܗܐ ܓܠܐ ܒܘ جسد. ܐܢܐ ܠܐ ܟܐܡܪܢ ܠܗ، ܝܥܢܝ ܐܝ ܟܬܒܬܐ ܡܢ ܝܘ، ܟܡܫܓܢܐ ܡܝ ܟܬܒܬܐ. أوكي. ܟܝܬ ܡܕܚܪܢ ܕܡܟܡܠܝܢܐ ܗܬܐ سيدنا ܡܓܒܘܟ؟ ܠܐ، ܗܬܐ تمام ܝܘ، تمام. أوكي. ܡܗܠܟܝܢܐ ܐܝܢܐ ܩܝܐ ܘܫܝܐ ܝܠܗ ܚܪܢܐ. ܝܥܢܝ، ܟܘ ܣܝܡܝܬܘ ܚܛܪܙ ܓܠܒܐ ܡܝܕܘܢܐ ܡܝܩܪܐ ܦܘܠܘܣ ܥܠ ܠܐ عادات، ܥܠ ܠܐ ritual ܕܟܝܬܘ ܒܓܘ ܕܝ ܥܕܬܐ. ܟܡܝܬܘ، ܝܥܢܝ، ܠܬܐ ܓܠܒܐ معنى ܘܠܐ ܟܡܦܗܡܝ، ܒܚܪܝܬܐ ܐܘ ܥܡܐ ܟܐܡܪ ܐܡܝܢ ܥܠ ܡܕܐ ܕܠܐ ܟܦܗܡ ܠܗ. ܩܝ ܒܚܙܝܬܐ ܗܬܘ، ܝܥܢܝ ܩܝܘ ܟܡܝܬܘ ܐܘ ܡܝܕܢܐ، ܐܠ ritual ܐܢܝ ܠܬܐ معنى؟ أوكي، ܒܐܓܪܬܐ ܕܐ ܩܘܪ̈ܢܬܝܐ، ܘܐܨܚܚ ܕܢ 14، ܦܘܠܘܣ ܟܐܡܪ ܡܕܪܒܐ ܕܐܡܢܐ 10,000 ܡܠ̈ܐ ܕܠܐ ܟܡܦܗܡܝ، ܕܐܡܢܐ ܚܡܫܐ ܕܡܦܗܡܝ ܘܕܡܢܦܥܝ ܠܐܢܣܢܬ ܕܟܢܐ ܝܬܝܒܐ ܫܩܠܝ ܒܘܪܟܬܐ ܡܘ ܡܕܐ ܕܝ ܥܕܬܐ، ܐܝ ܥܕܬܐ ܝܥܢܝ ܡܘܟܠܐ روحاني ܝܘ. ܘܐܘ إنسان ܕܡܝܢܐ ܐܕܝܘܡܐ ܕܡܨܠܐ ܠܫܢܐ ܕܠܐ ܟܦܗܡܢܐ، ܐܢܐ ܠܐ ܒܝ ܕܐܡܢܐ ܠܗ ܐܡܝܢ، ܒܐ ܩܘܪ̈ܢܬܝܐ ܟܐܡܪ، ܐܘ إنسان ܕܡܨܠܐ ܠܫܢܐ ܕܠܐ ܟܡܦܗܡ ܟܐܡܪ ܐܝ ܕܪܒܘܟ ܕܡܬ ܠܗ ܐܡܝܢ، ܠܐ ܒܝ ܕܐܡܢܐ ܐܡܝܢ. ܟܠܙܡ ܐܘ ܡܕܐ ܕܗܘܐ ܬܪܝܨܐ، ܦܗܝܡܐ، ܚܡܫܐ ܡܠ̈ܐ ܠܚܘܕܐ، ܕܡܦܗܡܝ ܐܘ علم ܟܠܗ ܕܘܕܥ، ܫܬܡܐ ܕܚܕ ܐܡܪ 10,000 ܕܡܦܗܡܝ. أوكي، ܓܡܟܡܢܐ ܫܝܐ ܝܠܗ ܚܪܢܐ ܥܠ ܐܘ ܡܝܕܢܐ ܦܘܠܘܣ ܠܓܢ. ܐܡ ܦܪܓܢܐ ܕܢ ܣܬܐ ܫܪܚܝܢܐ ܠܗ ܛܘܬܪ. ܥܕܘܝܢܐ ܩܕ ܟܡܬ ܐܝܢܐ ܩܝܘ ܟܠ ܦܪܨܘܦܐ ܕܟܘܬܐ ܠܝ ܨܠܘܬܐ ܓܒܝܟܘ، ܟܘ ܡܦܬܟܢܐ ܟܘܕܥ ܟܠ ܡܕܐ ܥܠ ܐܘܢܓܠܝܘܢ، ܥܠ ܠܒܐ، ܟܘ ܦܗܡ ܟܠ ܡܕܐ. ܘܡܕܐ ܚܪܢܐ ܣܬܐ، ܠܐ ܟܘ ܡܦܬܟܪܝܬܘ ܒܘ role ܕܝ ܥܕܬܐ ܕܐ ritual ܐܢܝ ܐܘ ܥܡܐ ܟܘ ܡܝܟܢ ܫܟܠܬܡ ܠܚܕܕܐ. ܒܘ ܡܝܕܢܐ ܝܥܢܝ ܗܢܐ ܠܬܠܗ ܕܘܪܐ، ܠܬܠܗ ܚܣܪܐ ܛܘܬܐ ܝܥܢܝ ܐ ritual ܐܢܝ ܠܓܢ ܩܕܪ ܠܬܡ ܐܘ ܥܡܐ. ܗܝܟ ܠܬܠܗ معنى ܓܒܝܟܘ؟ ܐܚܢܢ ܣܝܕܝܢܐ ܕܡܝܢܝܢܐ ܩܕ ܟܠܬܡܝܢܐ ܠܝ ܥܕܬܐ، ܟܘ ܩܪܝܢܐ ܐܝ ܡܠܬܐ ܕܡܪܢ ܝܫܘܥ ܡܫܝܚܐ ܐܘܢܓܠܝܘܢ، ܟܠ ܫܟܣ ܕܦܗܡ ܘܕܐܟܠ ܡܘܟܠܐ روحاني ܕܙܐ ܠܘ ܒܝܬܐ ܦܨܝܚܘܝܐ ܘܬܢܝܚܘܝܐ. ܒܣ ܐܝܢܐ ܩܕ ܡܝܣܡܝ ritual، ܐܝܢܐ ܩܕ ܡܝܣܡܝ ܡܝܕܢ̈ܐ، ܢܫ̈ܐ ܕܠܐ ܦܗܡ، ܘܟܠ ܚܕ ܢܦܩ ܡܝ ܥܕܬܐ، ܠܐ ܦܗܡ ܠܗ ܡܝ ܟܘ ܩܪܐ ܐܘܢܓܠܝܘܢ، ܐܝܢܐ ܐܘܢܓܠܝܘܢ ܩܪܐ، ܐܝܢܐ ܐܓܪܬܐ ܩܪܐ، ܘܠܐ ܐܟܝܠ ܠܗ ܡܘܟܠܐ روحاني، ܢܦܩ ܐܬܝ ܟܦܝܢܐ، ܢܦܩ ܟܦܝܢܐ. ܦܪ ܐܥܠܡܝܘܬܐ، ܐܕܝܘܡܐ ܗܘ ܟܘܙܠܐ ܠܐ ܥܕܬܘܬܐ ܕܢ ܐܠܡܢ، ܠܐ ܥܕܬܘܬܐ ܕܐܘܣܛܘܪܝܐ، ܠܐ ܥܕܬܐ ܕܗܢܘ، ܕܣܘܝܣܪܐ، ܡܡܘܢܐ، ܟܝܬܘ ܓܠܒܐ ܡܝܕܢ̈ܐ ritual ܕܠܐ ܟܦܗܡܢܐ. ܘܐܕܝܘܡܐ ܐܝ ܥܕܬܐ ܣܘܪܝܝܬܐ، ܥܝܢܝ ܡܝܕܢ̈ܐ ܠܐ ܟܒܥܝܢܐ ܢܦܠܘ ܠܘ ܕܪܓܘ، ܟܘܒܥܢܐ ܡܠܐ ܒܝ ܟܠܗ. ܐܝ ܥܕܬܐ ܣܘܪܝܝܬܐ، ܕܡܦܗܡܝ ܐܘ علم ܟܠܗ، ܠܡܘܢܐ ܟܙܢ ܠܝ ܥܕܬܐ. ܘܕܫܩܠܝ ܒܘܪܟܬܐ ܡܝ ܥܕܬܐ، ܫܩܠܝ سهم ܕܘ ܪܘܚܐ ܩܕܝܫܐ، ܬܘܢ ܦܨܝܚܘܝܐ ܢܦܩܝ. ܠܐ ܕܡܫܓܘܠܝ ܒܬܪ ܚܕܕܐ، ܘܠܐ عادات ܙܗܢ، ܠܘ ritual ܙܢ ܚܘܙ ܚܕܕܐ. ܚܙܘܝܐ ܟܝ ܒܚܐ ܚܘܙܐ ܚܕܕܐ ܒܨܠܘܢܐ، ܟܝ ܒܚܐ ܚܘܙܐ ܚܕܕܐ ܒܬ ܟܘܬܐ ܚܪܢܐ، ܒܣ ܐܝ ܥܕܬܐ، لازم ܕܘܕܥܝܢܐ ܐܚܢܢ، ܬܡܐ ܟܝܬܐ ܫܘܬܦܘܬܐ ܒܘܣܛܐ ܕܪܘܚܐ ܩܕܝܫܐ ܥܡ ܐܠܗܐ ܫܘܬܦܘܬܐ. ܘܐܝ ܫܘܬܦܘܬܬܐ ܟܠ ܚܕ ܟܠܙܡ ܗܘܐ ܠܗ، ܠܐ ܒܬ ܫܩܨ ܩܘܝܡ ܡܫܓܠ ܗܘ ܟܬܠܗ ܠܐ. ܒܠܟܐ ܚܕ ܡܨܝܬܢܐ ܟܡܨܬ ܒܝܢܬܢܐ ܓܠܒܐ ܓܠܒܐ ܟܬܠܗ ܪܘܚܐ ܢܛܝܦܬܐ، ܫܬܡܐ ܫܩܨ ܟܩܕܪ ܟܪܙ ܒܗܝ ܡܘܗܒܬܐ ܐܠܗ ܕܟܪܙ. ܬܘܕܝ ܡܝܩܪܐ ܦܘܠܘܣ. ܣܝܕܢܐ، ܐܝ ܚܙܝܬܐ ܕܝ ܥܕܬܐ ܣܘܪܝܝܬܐ ܒܫܐ ܝܘܠܢܝ ܐܝ ܕܪܒܝܐ، ܥܠܘ ritual، ܥܠܘ kritik، ܗܢ ܟܡܡܛܢ؟ ܐܘ ritual، ܝܥܢܝ ܐܢܐ ܒܣ ܫܝܠܢܐ، ܩܝ ܗܢ ܠܬܠܗ ritual، ritual ܡܢܝܘ؟ ܐܘ ritual، ܐܘ ܫܟܠ ܝܘ ܕܟܘܣܝܡܝܢܐ ܐܝ ܒܐܝ ܨܠܘܬܐ. ܗܢ ܟܣܬܐ ܟܬܐ ܫܟܠ، ܟܬܐ rites، ܟܬܐ form، ܟܕ ܟܐܡܪ ܐܘ ܟܬܒܐ ܩܕܝܫܐ، ܟܬ form معين، ܘܦܘܪܡܢܐ ܘܫܟܠܢܐ ܟܣܝܡܝܢܐ ܠܗ، ܐܘ ܟܡܝܢܐ ܠܗ ܛܟܣܐ. ܛܟܣܐ، ܝܥܢܝ ܡܝܕܐ ܛܟܣܐ، ܡܝܕܐ ܢܙܡܐ. ܗܢ ܟܣܬܐ ܟܬܐ ܛܟܣܐ، ܟܙܡܪܝ، ܣܝܡܝ ܙܡܝܪ̈ܘܬܐ ܥܕܬܢܝ̈ܐ، ܘܒܬܪ ܚܕ ܟܘܟܠܐ، ܘܒܬܪ ܚܕ ܟܡܫܓܠ، ܘܫܪܚ. ܗܢܘ ܣܬܐ ܛܟܣܐ ܝܘ. ܟܠ ܚܕ ܟܬܠܗ ܛܟܣܝܬܐ. ܐܕܐ ܐܢܐ ܣܬܐ ܥܡ ܚܒܪܝܕܢ، ܢܩܕ ܠܟ ܦܗܡܢܐ، ܠܟ ܥܒܪ ܐܘ ܚܒܪܐ ܕܝ ܗܝܡܢܘܬܐ ܒܠܒܝ. ܒܣ ܠܐ ܠܓܢ ܗܘ ܚܕ ܕܓܝ ܕܘܣܝܢܐ ܗܓܡܢܐ إنه ܐܝ ܥܕܬܐ ܟܝܬܐ ܛܟܣܐ ܐܝܒܐ ܘܟܝܬܐ ܡܝܕܢ̈ܐ ܐܝܒܐ، ܡܥܢܬܐ ܚܕ ܠܟ ܡܘܝܕ ܡܘܟܠܐ ܪܘܚܢܝܐ. ܠܐ، ܡܝܕܝܢܐ ܡܘܟܠܐ ܪܘܚܢܝܐ، ܟܠܙܡ ܫܘܓܠܝܢܐ ܐܫܡܐ ܥܠ ܪܘܚܝܢܐ ܐܚܢܢ ܣܬܐ ܒܡܝܕܢܢܝ، لأنه ܟܠܙܡ ܐܘ ܥܡܐ ܕܦܗܡ. أغلب، ܟܐܡܪܢܐ أغلب ܥܕܬܐ ܘܣܝܕܢ ܒܘ ܪܝܦܝ ܟܠܗ ܒܣܘܪܝܝܐ ܝܢܐ. حتى ܐܝ ܟܪܘܙܘܬܐ ܒܣܘܪܝܝܐ ܝܘ، ܠܘ ܥܡܐ ܟܠܗ، حتى ܐܬ ܛܟܣܐ ܟܠܗ ܒܫܪܚ ܢܐ، حتى ܐܢܝ ܓܪ̈ܘܣܐ ܕܩܪܢ، حتى ܐܘܢܓܠܝܘܢ ܕܟܩܪܢ، ܟܠܗ ܒܫܪܚ ܝܘ، ܒܘ ܛܘܪܝܐ ܕܟܩܪܢ ܠܗ، ܒܘ ܣܘܪܝܝܐ. ܡܥܢܬܐ ܐܘ ܥܡܐ ܟܦܗܡ ܡܢ ܡܝܕܢܢܝ. ܡܫܢܘ ܡܝܕܐ ܐܚܪܢܐ ܣܝܕܢܐ، ܐܘ ܥܕܐ ܒܓܗܐ ܕܘ ܗܢܘ، ܝܥܢܝ ܕܝ ܥܕܬܐ، ܕܝ ܨܠܘܬܐ، ܕܝ ܟܪܘܙܘܬܐ، ܫܓܪ ܡܝ ܟܪܙܐ ܒܝ ܚܪܝܬܐ، ܡܘܕܥܢܘܬܐ ܕܟܡܝܬܐ ܗܘܐ ܠܘ ܥܡܐ. ܐܝ ܨܠܘܬܐ ܕܐܝ ܡܝ ܨܠܘܬܐ ܝܘ، ܬܘܝܘ ܥܐܕܐ ܫܟܠ ܝܘ، ܬܘܝܘ ܥܐܕܐ ܪܒܐ ܫܟܠ ܝܘ، ܬܘܝܘ ܥܐܕܐ ܙܥܘܪܐ ܝܘ، ܬܘܢ غير ܝܘܡܐ ܕܟܬܢܐ ܗܘܚܐ معينة. ܝܥܢܝ ܐܝ ܨܠܘܬܐ ܝܘ، ܠܟ ܡܝ ܚܠܦ ܟܠ ܝܘܡܐ ܡܝܕܐ. ܠܐ ܬܘܝܘ ܗܘܚܐ، ܝܥܢܝ ܣܝܕܢܐ. ܐܝ ܨܠܘܬܐ، ܐܚܢܢ ܟܣܝܡܝܢܐ ܠܗ ܟܕ ܐܝ ܕܪܒܐ ܐܠܗܐ ܛܠܒ ܠܗ ܒܘ ܡܝܕܢܐ، ܨܘܡܘ ܐܘ ܡܝܕܢܐ، ܠܓܢ ܐܘ ܕܘܟܪܢܝܕܝ، ܟܠ ܡܕ ܡܫܬܪܟܝܬܘ ܒܪܘܙܢ. ܠܐ، ܐܘ ܡܝܕܐ ܨܘܡܘ ܐܘ ܡܝܕܢܐ. ܐܘ ܡܝܕܐ ܕܟܒܥܢܐ ܕܘܬܢܐ ܐܠܗ، ܝܥܢܝ 100 ܐܫܢ̈ܐ، 200 ܐܫܢ̈ܐ، 500 ܐܫܢ̈ܐ، 1000 ܐܫܢ̈ܐ، ܥܝܢܝ ܨܠܘܬܬܐ ܝܘ، ܝܥܢܝ ܗܠ ܥܕܐ، ܐܝ ܡܥܢܝܬܐ ܐܢ ܐܢܫ̈ܐ ܕܟܙܢ ܠܝ ܥܕܬܐ، ܟܠܙܡ ܒܕܘܟܬܐ ܦܗܡܝ ܝܢܐ ܩܝܘ. ܕܠܐ ܫܬܐ ܬܪܬܝ ܚܣܪ. ܝܥܢܝ ܒܣ ܟܝܬܘ نقصانية ܣܬܐ ܡܓܒ ܐܘ ܥܡܝܕܢ، ܡܓܒ ܐܝ ܥܕܬܐ ܢܩܠܬ، إنه ܠܟ، ܝܥܢܝ، ܐܢ ܩܕ ܚܘܪ ܐܝ ܕܪܒܐ ܟܘܝܘ، ܓܠܒܐ ܠܐ ܬܝܘ ܫܦܝܪܐ، ܐܢ ܩܕ ܡܥܠܩܢܐ مثلا ܒܨܠܘܬܐ ܘܛܘܪܢܐ ܐܠܗܐ. ܗܪܟܐ ܐܘ ܡܝܕܐ ܕܟܬܝܘ dangerous، ܝܥܢܝ. ܢܩܠܬ ܐܚܢܢ ܟܘܐ ܒܝܢܐ ܟܡܥܠܩܝܢܐ ܒܘ ܛܟܣܐ ܘܟܛܘܥܝܢܐ ܡܫܝܚܐ. ܟܛܘܥܝܢܐ ܐܘ أساس. ܝܥܢܝ، ܐܚܢܢ ܐܝ ܨܠܘܬܐ، ܐܘ ܛܟܣܐ، ܙܘܡܪ̈ܐ ܘܗܘܠܠ̈ܐ ܘܡܫܒܚܝܢܐ، ܐܡܝ ܕܘܢܢܝ ܟܠܗ، ܟܣܝܡܝܢܐ ܢܐ ܠܓܢ ܡܛܝܢܐ ܠܡܫܝܚܐ. ܐܢ ܩܕ ܟܡܥܠܩܢܐ ܒܢܗ ܘܛܘܥܝܢܐ ܡܫܝܚܐ، ܗܪܟܐ ܐܘ ܡܝܕܐ ܕܠܐ ܬܝܘ ܛܘ. ܐܘܟܝ. ܐܘ ܡܝܕܐ ܕܟܘܓܘܪܝ ܢܩܠܬ ܐܝܒܢ، ܟܘܓܘܪܝ ܗܘܚܐ. مع الأسف. مع الأسف. ܐܘܟܝ. ܦܐܝܢܐ ܐܚܢܢ ܐܢ ܩܕ ܐܘ أساس ܡܢܝܘ ܡܫܝܚܐ، ܐܘ ܛܟܣܐ ܟܠܙܡ ܡܘܒܝܠܝ ܠܡܫܝܚܐ. ܐܘ ܟܬܒܐ ܩܕܝܫܐ ܟܠܙܡ ܡܘܒܝܠܝ ܠܡܫܝܚܐ. ܡܥܠܩܢܐ ܒܘ ܟܬܒܐ ܩܕܝܫܐ ܕܠܘ ܡܡܫܝܚܐ، ܡܥܠܩܢܐ ܒܘ ܛܟܣܐ ܕܠܘ ܡܡܫܝܚܐ، ܡܥܠܩܢܐ ܒܘ ܟܪܘܙܐ ܕܠܘ ܡܡܫܝܚܐ، ܡܥܢܬܐ عابد صنم ܗܘܝܢܐ. لأنه ܐܘ أساس ܡܢܝܘ، ܐܘ أساس ܡܫܝܚܐ. ܐܘ ܛܟܣܐ ܟܠܙܡ ܡܘܒܠ ܡܫܝܚܐ. ܐܢ ܩܕ ܐܘ إنسان ܠܐ ܦܗܡ، ܐܢ ܩܕ ܠܐ ܦܗܡܝ ܐܘ ܚܒܪܐ، ܢܩܠܬ ܟܡܣܟܪܝ. ܐܘ ܡܝܕܢܐ ܟܐܡܪܢܐ ܟܝܬ حق غلبة علينا ܣܬܐ. ܟܠܙܡ ܐܫܡܐ ܫܡܥܝܢܐ، ܘܟܠܙܡ ܟܠ ܚܕ ܫܡܥ ܠܝ ܡܝ ܥܕܬܐ، ܡܢ ܐܒܗ̈ܬܐ ܚܣܝ̈ܐ، ܡܟܗܢ̈ܐ، ܡܫܡܫ̈ܐ، ܘܐܝ ܨܠܘܬܐ ܠܐ ܬܝܘ ܒܣ ܕܡܥܠܝܢܐ ܐܩܘܠܝܕܢ، ܠܘ ܐܝܨܠܘܬܐ، ܐܝܬܘ ܫܘܬܦܘܬܐ ܒܝܢ ܐܝܠܢ ܠܡܪܝܐ ܐܠܗܐ، ܒܝܢ ܐܝܠܢ ܠܡܫܝܚܐ، ܚܘܒܐ ܕܐܠܗܐ ܐܒܐ ܘܛܝܒܘܬܐ ܕܒܪܐ ܝܚܝܕܝܐ ܘܫܘܬܦܘܬܐ ܘܡܓܢܢܘܬܐ ܕܪܘܚܐ ܩܕܝܫܐ ܟܡܝܢܐ ܬܗܘܐ ܥܡ ܟܠܘܟܘܢ. ܐܢܐ ܩܕ ܠܐ ܗܘܐ ܐܝ ܫܘܬܦܘܬܬܐ، ܠܐ ܗܘܐ ܥܡ ܡܪܢ ܝܫܘܥ ܡܫܝܚܐ ܘܥܡ ܪܘܚܐ ܩܕܝܫܐ، ܐܘ ܡܝܕܢܐ ܒܬ ܗܘܐ ܟܠܗ ܚܠܝܐ. لازم منتبهين ܥܠ ܐܘ ܡܝܕܢܐ. ܬܘܕܝ ܓܠܒܐ سيدنا. ܦܘܠܘܣ، ܟܬܠܘܟ ܡܕܐ ܕܡܙܕܬ ܥܠ ܐܘ ܡܝܕܢܐ، ܡܕܐ ܟܪܝܐ ܘܕܠܐ، ܐܢܐ ܐܫܐ ܟܪܝܐ ܘܡܫܓܢܐ. ܐܝ ܥܕܬܐ، ܘܡܙܕܐ ܕܐܝ ܥܕܬܐ، ܘܕܪܒܐ ܕܡܫܝܚܐ، ܟܠܗ ܠܓܢ ܕܘ خلاص ܕܙܢܢ ܡܠܟܘܬܐ. ܠܐ ܝܠܢ ܣܗܡܐ ܕܪܘܚܐ ܩܕܝܫܐ ܟܠ ܚܕ، ܟܠ ܦܪܕܐ، ܟܠ ܩܢܘܡܐ ܕܠܐ ܝܠܗ ܬܐܝܒ، ܘܠܒܫ ܡܫܝܚܐ، ܟܐ ܟܬܒ ܐܓܪܬܐ ܕܪ̈ܗܘܡܝܐ ܐܨܚܚ ܕ13 ܡܢܝܢܐ ܕ14، ܟܐܡܪ: البسوا المسيح لا تكمل شهوة الجسد. ܕܠܐ ܠܒܫܝܢܐ ܡܫܝܚܐ، ܐ شهوة ܕجسد ܩܡܝܢܐ. ܠܒܫܝܢܐ ܡܫܝܚܐ، ܘܡܗܠܟܝܢܐ ܥܡ ܡܫܝܚܐ، ܬܘܝܠܢ ܫܘܬܦܘܬܐ ܒܘܣܛܐ ܕܪܘܚܐ ܩܕܝܫܐ ܥܡ ܡܫܝܚܐ، ܟܠ ܩܢܘܡܐ، ܥܝܢܝ ܡܕܐ، ܠܐ ܒܣ ܐ ܩܪܘܝܐ ܕܟܐ ܩܪܢ ܒܩܡܝܬܐ، ܟܠ ܚܕ ܟܐ لازم ܬܐܝܒ، ܗܘܐ ܠܗ ܣܗܡܐ ܕܪܘܚܐ ܩܕܝܫܐ ܙܠܗ. ܘܒܘ ܡܕܐ ܕܡܦܕܐ ܠܗ ܠܘ ܚܣܝܐ ܒܣ ܚܒܪܐ ܠܚܘܕܐ ܕܡܢܐ، ܐܡܪ ܐܘ ܒܪܐ. ܐܗܐ، ܐܝܢܐ ܩܐ ܟܝܬܘ، يعني مريم ܡܘܠܕ ܠܗ ܐܘ ܒܪܐ. ܫܦܥܢܐ ܩܐ ܠܘ ܡܝܕܢܐ. ܐܘܟܝ. ܡܪܝܡ ܡܘܠܕ ܠܗ ܐܘ ܩܢܘܡܐ ܕܘ ܒܪܐ. ܐܒܐ ܘܒܪܐ ܪܘܚܐ ܩܕܝܫܐ. ܟܕ ܡܪ ܠܗ ܚܬ ܡܫܝܚܐ، ܡܪ ܠܗ ܥܠ ܪܘܚܗ، ܡܪ ܠܗ ܠܦܝܠܝܦܘܣ، ܡܐ ܠܟܘ ܕܥܬ ܠܝ ܝܐ ܦܝܠܝܦܘܣ، ܕܥܪܢ ܐܢܐ ܩܗܪܝܬܐ ܐܥܠܐ. ܐܡܪ ܠܗ ܗܠ ܥܕܐ ܠܘܬ ܠܗ ܕܥܬ ܠܝ ܦܝܠܝܦܘܣ، ܐܡܪ ܡܢ ܕܚܙܐ ܠܝ، ܚܙܐ ܠܗ ܐܠܗܐ، ܚܙܐ ܠܗ ܐܠܗܐ ܘܒܒܐ. ܐܕ ܡܝܕܢܢܝ ܠܟ لازم ܦܠܓܬ ܡܚܕܕܐ. ܐܘܟܝ. ܐܘܟܝ، سيدنا. ܐܘ ܒܪܐ ܐܠܗܐ ܝܐ، ܘܪܘܚܐ ܩܕܝܫܐ ܐܠܗܐ ܝܐ، ܘܐܒܐ ܐܠܗܐ ܝܐ. ܬܘܕܝ ܓܠܒܐ. ܐܝܟܐ ܟܐ ܟܬܒ ܕܟܬܝܐ ܐܠܗܐ، ܗܪ ܟܐ ܟܬܒ ܓܘ ܡܓܢ ܝܘܚܢܢ ܐܨܚܚ ܕ4، ܐܝ آية ܕ24، ܟܐܡܪ ܐܠܗܐ، ܚܕ ܚܒܪܐ ܟܪܝܐ، ܐܠܗܐ ܪܘܚܐ. ܐܝ، يعني ܡܫܝܚܐ ܠܐ ܬܝܐ ܐܠܗܐ؟ ܩܢܘܡܢܝ ܥܡ ܡܚܕܕܐ ܪܘܚܐ، ܐܠܗܐ ܪܘܚܐ ܝܢܐ، تمام. ܐܝ، تمام. ܡܢ ܟܝܬܘ ܒܘ ܡܝܕܢܐ يعني. ܟܡܢܐ ܓܘ ܟܠܝܢܐ ܕܠܐ ܓܕ ܥܪܝܢܐ ܥܠ ܐܘ ܫܝܠܢ ܐܢܐ ܩܗܪܝܬܐ سيدنا. ܐܘܥܕܐ ܡܝܩܪܐ ܦܘܠܘܣ، ܗܬܘ ܒܗܝܡܢܘܬܐ ܝܐ. ܐܝ، ܟܐ ܦܗܡܢܐ سيدنا، ܒܣ يعني ܟܐ ܕܥܪܝܢܐ ܥܠ ܓܠܒܐ ܙܘܝܕܐ. ܡܝܩܪܐ ܦܘܠܘܣ، ܐܢܐ ܐ ܫܝܠܐ، ܐ ܚܛܪܙܐ ܕܐܘ ܡܕܐ ܕܐܘܕܥܘܐ ܝܢܐ، ܐܢܐ ܡܫܝܠܝ ܠܝ. ܟܝܬܘ ܫܝܠܐ، ܟܡܐ ܫܝܠܐ ܕܐܢ ܦܪܓܢܐ، ܡܩܡ ܕܡܫܝܢܢܐ. ܗܬܘ، يعني ܡܩܡ ܡܥܠܡܢܐ ܐܝ ܡܠܬܐ، ܟܐ ܒܥܢܐ ܐܢ ܦܪܓܢܐ ܕܝܕܥܝ ܐܚܢܢ، ܟܝܬܘ ܗܢܐ ܟܡܝ ܩܝܐ ܟܐ ܡܝܬܗܘܐ ܐܠܟܘ ܕܪܒܐ، ܐܚܢܢ ܟܒܥܝܢܐ ܫܡܥܝܢܐ ܐܝ ܩܠܠܬܐ ܣܬܐ. ܠܟ لازم ܬܘܝܐ ܒܣ ܐܘ ܩܠܐ ܥܠܝܐ ܕܝ ܣܓܝܘܬܐ، ܐܝ ܩܠܠܬܐ، ܐܢܐ ܥܡ ܣܬܐ ܟ لازم ܬܘܠܕ حق ܕܩܘܕܪܝ ܡܫܓܠܝ، ܡܫܡܥܝ ܪܘܚܝܐ. ܟܝܬ ܡܕܐ ܐܚܪܢܐ ܕܟܐ ܣܝܡܝܬܘ ܗܬܘ ܚܛܪܙ ܐܥܠܐ، ܕܡܫܝܠܝܢܐ ܠܗ سيدنا، ܟܐ ܒܥܢܐ ܕܡܫܝܠܬ ܠܗ ܗܬܐ، ܐܢܐ ܬܝܡܝܐ ܫܝܠܐ ܕܝ ܡܝ ܚܣܪܝܐ، ܟܐ ܒܥܢܐ ܙܝܢܐ ܠܟܡܐ ܫܝܠܐ ܕܐܢ ܦܪܓܢܐ. ܐܢܐ ܐܘ ܡܕܐ ܕܟܬܠܝ ܗܢܐ ܝܐ، ܟܐ ܒܥܢܐ ܡܘ ܚܣܝܐ ܘܡܐ ܚܣܝܐ ܘܡܐ ܩܫܐ ܟܠܗ، ܕܡܩܒܠܝ ܠܢ ܐܚܢܢ ܡܫܝܚܝ̈ܐ، ܡܫܝܚܐ ܡܫܝܚܝ̈ܐ، ܘܕܠܐ ܣܝܡܝ ܒܥܝܒܘܬܐ ܒܝܢܝܢܢ ܠܘ ܐܗܠܝܕܢ، ܠܘ ܥܠܡܝܕܢ، ܠܘ ܟܢܫܐ ܣܘܪܝܝܐ، ܐܚܢܢ ܣܘܪܝܝܐ، ܐܒܪ ܣܘܪܝܝܐ، ܘܟܬܠܢ ܥܕܬܐ ܐܘܪܡܝܬܐ، ܡܢ ܐܘܪܡܝ، ܐܘ ܡܝܕܢܐ ܟܒܥܝܢܐ، ܐܚܢܢ ܟܕ ܟܐ ܪܚܡܝܢܢ، ܟܡܨܠܝܢܢ، ܘܟܡܝܩܪܝܢܢ، ܘܟܒܥܝܢܐ ܐܝ ܛܒܘܬܐ ܕܘ ܥܠܡܝܕܢ، ܟܐ ܒܥܢܐ ܟܠ ܩܢܘܡܐ ܕܘ ܥܠܡܝܕܝ ܙܐ ܡܩܡ ܝܢܝ ܠܡܠܟܘܬܐ، ܟܐ ܒܥܢܐ ܗܢܟܣܐ ܗܘܟܐ ܡܦܬܟܪܝ ܐܝ ܒܝܢܐ، ܠܐ ܣܝܡܝ ܒܥܝܒܘܬܐ ܘܝܘܡܐ ܟܠܗ ܠܐ ܡܫܓܠܝ ܒܥܝ ܬܘܬܐ ܐܥܠܝܢܐ. ܠܐ ܣܝܡܝ ܠܢ ܣܩܒܠܘܝܐ ܕܥܕܬܐ، ܐܚܢܢ ܠܐ ܝܢܐ ܣܩܒܠܘܝܐ ܕܥܕܬܐ. ܝܐ، ܐܝܢܐ ܩܝܐ، يعني ܡܕܐ ܐܚܪܢܐ ܠܝܬܘ سيدنا، ܗܝ ܐܘ ܡܕܐ ܐܢܐ ܒܐܡܢܐ ܒܠܟܐ ܟܝܬܘ ܫܝܠܐ ܕܝܠܢܝܐ. سيدنا. ܠܐ، ܠܐ، ܐܚܢܢ ܟܪܚܡܝܢܐ ܟܠ ܢܫܐ. ܐܘܟܝ. ܐܝ ܥܕܬܐ ܠܐ ܡܦܩܐ ܢܫܐ ܠܒܠ، unless ܟܕ ܟܐܡܪ ܒܘ ܐܢܓܠܝܙܝ، ܕܐܣܐ ܩܪܫܝ ܕܝ ܗܝܡܢܘܬܐ. ܐܘ ܡܝܕܢܐ ܐܢܐ ܩܕ ܟܡܫܓܠܝܢܐ ܐܕܘ ܒܡܝܕܢܢܝ، ܐܢܐ ܩܕ ܠܐ ܟܡܥܬܪܦܬ ܥܠ ܐܝ ܟܗܢܘܬܐ. ܐܝ ܥܕܬܐ ܣܘܪܝܝܬܐ ܟܡܥܬܪܦܐ ܥܠ ܐܝ. ܐܕܘ، ܐܟܝܕ ܡܕܐ ܟܐܡܪ ܓܘ ܡܓܠܝܢ، ܟܐܡܪ ܚܡܘ ܐ ܕܫܡܢܬܟܘ، ܡܨܠܝܘ ܠܐܢܝ ܕܟܐ ܟܪܚܢܟܘ. ܟ لازم ܐܚܢܢ ܡܫܝܚܝ̈ܐ ܠܐ ܟܡܠܩܢܢ ܟܪܚܝܢܐ ܚܕ̈ܕܐ، ܘܠܐ ܟ لازم ܡܫܓܠܝܢܐ ܒܬܪ ܕܚܕ̈ܕܐ، ܘܠܐ ܟ لازم ܡܦܝܣܝܢܐ ܚܕ̈ܕܐ ܒܥܝ ܬܘܬܐ. ܐܚܢܢ ܟܘ ܪܚܡܝܢܢ ܟܘ، ܟܘ ܡܝܩܪܝܢܢ ܟܘ، ܟܙܘܟܘ ܠܝ ܡܠܟܘ ܟܘ ܡܝܩܡܝܢܢ. ܐܚܘܢܘ، ܐܚܢܢ ܠܐ ܐܡܪ ܠܢ ܠܐ ܟܘ ܪܚܡܝܢܐ ܠܘܟ. ܐܘܢܘ ܫܡܝܥܬ ܡܢܝ. ܒܣ ܗܬܘ ܡܫܓܠܘ ܐܗ ܚܙܐ ܘܐܗ ܩܫܐ ܥܠ ܐܘ ܡܝܕܢܐ ܕܡܠܝ، ܟܘ ܒܥܢܐ ܕܬܘܝܬܘ ܡܫܓܘܠܝܬܘ، ܘܒܥܝܠ ܒܒܘܬܘ ܠܐ ܣܝܡܝܬ ܠܗ. ܡܝܩܪܐ ܦܘܠܘܣ، ܗܬ ܒܥܝܠ ܕܒܒܘܬܘ ܠܐ ܟܘ ܣܝܡܝܢܐ ܐܚܢܢ، ܒܣ ܐܢܐ ܩܕ ܚܕ ܕܘܣܐ ܘܡܫܬܥܐ ܒܝ ܗܝܡܢܘܬܐ ܕܝ ܥܕܬܐ، ܟܠܐ ܙܘ ܡܟܠܝܢܐ ܠܗ ܥܠ ܕܘܟܬܐ. ܣܝܕܢܐ، ܫܒܩܘܢܘ ܓܠܒܐ، ܐܘܢܘ ܡܝܕܘܢܐ ܟܘ ܡܝܢܐ ܠܘܟ ܡܥܬܪܦܬ ܣܘܪܝܘܝܐ، ܠܐ ܟܘ ܡܥܬܪܦܬ ܡܥܬ، ܠܐ ܟܘ ܡܥܬܪܦܬ ܒܡܝܕܘܢܐ، ܗܬ ܟܘ ܡܬܩܬ ܪܘܚܘܟ ܠܪܘܠ. ܣܝܕܢܐ، ܫܒܩܘܢܘ، ܐܘܢܘ ܟܘ ܒܥܢܐ ܡܢܘ ܡܘܦܩ ܠܝ ܥܕܘ ܫܝܘܠܐ ܡܘ ܡܝܕܐ ܕܟܡ ܡܝܩܪܐ ܦܘܠܘܣ. ܡܝܩܪܐ ܦܘܠܘܣ ܕܡܝܢܐ ܗܬܘ ܟܬܟܘ ܥܕܘ ܫܟܠ ܕܘ structure. ܡܩܐ ܕܒܥܝܢܐ ܠܡܝܢܐ ܗܬ ܥܕܘ ܐܠܘܟ ܡܠܘܟ، ܐܡܐ ܕܐܚܢܢ ܟܬܠܢ ܥܕܬܐ ܐܘܪܘܡܝܬܐ ܚܘܪܬܐ. ܡܐ ܚܬܟܘ ܠܗ ܬܚܘܡܐ، ܩܢܘܢܐ، ܚܛܘܛܐ ܣܝܡܘܩܐ، ܝܥܢܝ، ܟܠ ܝܘܡܐ ܫܟܠ ܝܘ ܝܐ ܟܬܟܘ ܡܝܕܐ چرچوة، ܟܬܟܘ ܡܝܕܐ ܬܚܘܡܐ. ܐܝܢܐ ܩܐ ܕܘܬܐ ܢܫ̈ܐ ܡܝ ܠܪܘܠ ܕܟܬܢܐ ܗܕܘܡܐ ܓܒܝܟܘܣܬܐ، ܐܗ ܬܚܘܡܢܝ ܐܝܢܐ ܩܕ ܕܒܥܝ ܡܫܚܠܦܢܗ، ܓܘܪܫܢܗ ܠܝ ܚܣܪܝܐ ܠܝܘ، ܠܐ ܟܘ ܣܝܡܝܬܘ ܗܬܘ ܚܬܪܣ؟ ܐܘܗܢܘ، ܐܘ fundament، ܐܘ ركن ܕܝ ܥܕܬܐ ܕܝ ܡܫܝܚܝܘܬܐ ܡܓܠܝܢ ܝܘ. ܐܝܢܐ ܩܕ ܐܘܬܐ ܫܩܨ ܘܕܡܫܓܠ ܠܪܘܠ ܡܘ ܡܓܠܝܢ، ܠܐ ܟܘ ܡܩܒܠܝܢܐ ܠܗ، ܟܘ ܡܟܠܝܢܐ ܠܗ. ܒܣ ܐܝܢܐ ܩܕ ܐܘܬܐ ܡܘܕ ܐܘ ܡܓܠܝܢ ܘܟܘܪܣ ܐܘ ܡܓܠܝܢ، ܐܝܢܐ ܩܝܘ ܟܕ ܟܘ ܟܬܒ ܒܐܓܪܬܐ ܕܩܘܠܘܣܘܝܐ، ܐܨܚܚ ܕܢ 4، ܟܘ ܐܡܪ ܚܕ ܟܘܪܣ ܐܘ ܡܓܠܝܢ، ܘܕܠܐ ܡܝܬܨܬ ܥܠܗ، ܕܠܐ ܡܝܬܩܒܠ، ܚܐ ܠܐ ܟܘ ܡܩܒܠ ܡܘܪܐ ܕܝ ܡܠܬܐ، ܝܥܢܝ ܠܐ ܟܘ ܡܩܒܠ ܐܠܘܗܐ. ܠܪܘܠ ܡܘ ܡܓܠܝܢ، ܠܐ ܟܘ ܡܩܒܠܝܢܐ ܡܝܕܐ ܕܐܘܬܐ ܫܩܨ ܒܝܢܬܢܐ ܟܘܪܙ ܠܗ. ܐܘܟܝ، ܣܝܕܢܐ، ܟܬܠܘܟ ܡܝܕܐ ܕܡܐܡܪܘ؟ ܐܝ، طبيعي، لأنه ܟܡܫܓܠ ܡܝܕܘܢܐ، ܘܟܘܕ ܐܢܘ ܟܠܙܡ، ܝܥܢܝ، ܟܘܠܝܢܐ ܥܠ ܡܝܕܘܢܐ. ܟܡܐ ܕܩܝ ܐܚܢܢ ܐܝ ܥܕܬܐ ܣܘܪܝܝܬܐ ܠܐ ܟܘ ܟܘܪܙܝܢܐ ܒܘ ܡܓܠܝܢ، مثلًا؟ ܫܝܠܘ ܟܡ ܫܝܠܬ ܠܝ. ܐܝ، ܠܐ ܟܘ ܟܘܪܙܝܢܐ ܒܘ ܡܓܠܝܢ؟ ܘܡܝܕܐ ܕܟܡܐ ܕܠܪܘܠ ܡܘ ܡܓܠܝܢ ܠܐ ܟܘ ܡܗܝܡܢܝܢܐ ܐܝܒܗ. ܐܘܢܘ ܟܘ ܡܪܢܘ ܠܘܟ، ܡܪ ܠܝ ܠܘܟ ܒܝ ܩܡܝܬܐ ܕܥܒܪܝܢܐ ܐܝܒܗ، ܟܝܬܘ ܡܝܕܘܢܐ ܒܘ ܡܓܠܝܢ، ܠܬܢܐ ܝܕܝܥܐ، ܠܬܢܐ موجودين. ܒܣ ܟܘ ܡܟܦܐ ܠܢ ܡܘ ܡܓܠܝܢ، ܠܐ ܟܘ ܡܟܦܐ ܠܢ ܝܘ؟ ܟܡܟܦܐ، ܟܠ ܡܝܕܐ ܟܡܟܦܐ ܠܘܟ خلاص. ܒܣ ܠܐ ܫܒܥ، ܠܐ ܫܒܥ، ܠܐ ܫܒܥ، ܠܐ ܫܒܥ. ܠܐ ܟܘ ܬܘܬ ܕܡܬ ܠܝ ܫܒܥ ܥܠ ܗܝ. ܠܐ ܟܡܟܦܐ. ܠܐ ܟܘ ܕܡܬ ܠܝ ܫܒܥ ܥܠ ܐܘ ܡܝܕܢܐ. ܡܪ ܠܝ ܠܘܟ ܐܘܢܘ ܟܡܐ ܕܐܚܢܢ ܕܠܐ ܡܘ ܡܓܠܝܢ ܠܐ ܟܘ ܡܗܝܡܢܝܢܐ ܒܡܝܕܐ. ܡܡܛܝ ܠܝ ܠܘܟ ܡܝܕܘܢܐ ܡܘ ܡܓܠܝܢ ܠܐ ܟܘ ܡܗܝܡܢܬ ܐܝܒܗ. ܟܡܬܪܓܡܬ ܠܗ ܥܠ ܐܘ ܡܝܕܐ ܕܟܘ ܒܥܝܬܘ، ܐܘ ܡܝܕܢܐ ܠܐ ܟܘ. ܕܥܪܬ ܥܠ ܐܘ ܡܝܕܐ ܢܩܚܝܬܘ، ܐܘܢܘ ܟܠ ܡܝܕܐ ܗܢܘ ܝܘ أساس. ܒܣ ܐܝܢܐ ܩܕ ܕܡܬ ܠܝ ܗܬ ܠܐ ܟܘ ܡܗܝܡܢܬ، ܥܓܒܐ ܗܬ ܐܝ ܗܝܡܢܘܬܐ ܝܕܘܟ. ܓܒܪܬ ܠܝ ܕܘܡܢܘ ܡܝܕܐ. ܗܬ ܐܝ ܗܝܡܢܘܬܐ ܝܕܘܟ ܥܕܘ ܟܬܠܘܟ ܩܠܘܢܘ ܡܘ ܒܡܘ، ܫܩܝܠܘܟ ܣܗܡܘ ܒܘ ܪܘܚܘ ܩܕܝܫܘ، ܓܙܚ ܠܝ ܡܠܟܘܬܘ، ܟܬܠܘܟ عائد العلم ܣܡ ܡܫܝܚܘ. طبيعي. طبيعي. ܦܨܚܢܘ ܝܥܢܝ، ܡܦܨܚܢܘ ܬܘܝܠܘܟ ܬܚܠܘܢܘ ܡܘ ܒܡܘ، ܡܘ ܒܡܘ. ܒܣ ܟܠ ܐܦܝܪܐ ܕܘ ܪܘܚܘ ܩܕܝܫܘ ܡܢܗ. ܐܦܝܪܐ ܕܘ ܪܘܚܘ ܩܕܝܫܘ، ܫܠܘܡܘ، ܫܝܢܘ، ܛܝܥܐ، ܡܟܝܟܘܬܘ، ܙܒܘܛܐ ܕܝ ܢܦܫܘ. ܘܒܫܪܐ ܕܘ ܡܓܠܝܢ. ܐܝܢܐ ܩܕ ܚܕ ܬܘܝܠܗ ܪܘܚܘ ܩܕܝܫܘ، ܠܐ ܝܒܕ ܠܡ ܒܫܪ ܕܘ ܡܓܠܝܢ. ܟܘ ܢܦܩܬ ܫܒܩܘܢ ܡܒܫܪ ܕܘ ܡܓܠܝܢ. ܢܦܩܢܘ ܥܡܘܟ ܐܕܝܘܡܐ ܠܓܢ ܕܡܒܫܪܢܘ ܒܘ ܡܓܠܝܢ. ܕܡܒܫܪܢܘ ܒܘ ܡܓܠܝܢ. ܡܝܕܐ غير ܝܘ. ܐܘܢܘ ܕܡܒܫܪ. ܣܡ ܣܥܕܐ. ܐܘܢܘ ܡܝܢܐ ܩܕ ܩܪܐ ܠܝ ܐܘ ܡܓܠܝܢ ܐܙܝܢܘ ܠܐ ܫܒܩܘܢܐ ܓܠܒܐ، ܠܐ ܦܙܪܐ ܐܠܦܘ̈ܬܐ ܕܐܢܣܢ̈ܐ ܒܪܒܙ ܠܝ ܡܓܠܝܘܢܐ ܒܪܘܢ ܫܘܪܐ. ܐܙܝܢܘ ܠܘ ܒܘܠܓܪ ܬܠܬ ܐܪܒܥ ܟܘܪ̈ܐ. ܟܙܝܢܘ ܠܬܘܪܟܝܐ، ܟܣܡܢܘ ܒܫܪܐ، ܐܬܝܢܘ ܠܘ ܫܡ، ممنوع ܗܘܐ، ܬܪܟܝܫܢܐ حبس ܝܘ. ܠܐ ܟܠܝܢܘ ܒܘ ܫܡ، ܝܬܘܢܘ ܒܗܢܘ مفرق ܕܘܝܠܥܐ، ܝܬܘܢܘ ܬܡܘ، ܐܢ ܐܪܒܥ ܚܡܫܐ ܝܘܡܐ ܟܠ ܝܘܡܘ ܙܘܒܛܢܘ ܐܗ ܬܩܣܝܐ، ܡܒܫܪܢܘ ܐܘ ܥܠܡܐ، ܠܩܘܕܢܘ ܟܠܢܘ. ܩܝܘ ܐܝ ܡܡܠܝܘܬܐ ܕܘܠܗ ܒܝܕܝ ܟܝܬܘ، ܗܢܘ ܟܡܫܓܢܘ ܦܝܡ. ܐܝܢܐ ܩܕ ܬܘܝܠܘܟ ܡܝܕܢܘ ܐܦܝܪܢܝ ܬܘܝܢܘ ܥܡܘܟ ܫܪܘ. ܐܝ، ܘܡܝܕܢܘ ܫܦܝܪܘ ܝܘ، ܡܒܫܪܝܢܐ ܐܘ ܥܡܘ ܟܠܗ ܒܘ ܡܓܠܝܘܢ ܡܒܫܪܝܢܐ، ܒܣ ܡܒܫܪܝܢܐ. ܗܘ ܩܐ ܟܘܬܘ ܟܡܝܙܘܟܘܢ ܒܫܝܪܘ ܒܫܡܐ ܕܘ ܐܒܐ ܘܕܘ ܒܪܐ ܘܕܘ ܪܘܚܐ ܩܕܝܫܐ، ܬܠܡܝܕܘ ܡܥܡܕܘ ܡܝܕ ܡܘܠܦ ܠܝ ܐܠܟܘ. تمام، ܟܘܕܢܘ ܐܢ ܡܣܘܣܢ̈ܐ ܕܟܡܬ ܟܘܕܢܘ. ܡܝܩܪܐ ܦܘܠܘܣ، ܣܝܕܢܐ. ܠܐ، ܠܐ، ܣܝܡܝܢܐ ܠܗ، ܠܐ، ܠܐ، ܣܝܡܝܢܐ ܠܗ. ܣܝܕܢܐ، ܡܟܡܠܝ ܡܠܬܐ. ܠܐ ܟܡܩܒܠܝܢܐ، ܟܝܬܘ ܡܪ ܠܝ ܠܘܟ ܒܘ ܡܓܠܝܘܢ ܟܝܬܘ ܡܝܕܘܢܐ، ܗܬ ܠܐ ܟܡܩܒܠܬ ܠܗ. ܟܬܝܒܐ ܝܢܐ، ܩܪܝܚܐ ܝܢܐ، ܠܐ ܟܡܩܒܠܬ ܠܗ. ܐܘ ܟܡܩܒܠܬ ܠܗ ܟܕ ܟܒܥܬ ܗܬ. ܐܘ ܡܝܕܢܐ ܠܐ ܟܘ. ܐܘܢܘ ܕܡܢܘ ܠܘܟ ܡܝܕܐ. ܡܝܩܪܐ ܦܘܠܘܣ. ܡܝܩܪܐ ܦܘܠܘܣ. ܒܣ ܚܒܪܘ ܠܚܘܕܐ ܕܘܡܢܘ. ܒܝ ܐܓܪܬܐ ܕܩܘܪܢܬܘܝܐ، ܓܘ ܨܚܚ ܕ11، ܐܢ ܢܝܫ̈ܐ ܟܠܙܡ ܟܣܢ ܩܪܝܐ ܘܐܟ ܓܘܪܐ ܚܕ ܡܨܠܐ ܘܗܠܝܢ ܒܝܘܬܘ ܟܠܙܡ ܩܪܝܐ ܗܘܝܐ ܓܠܝܘ. ܘܐܝܢܐ ܩܕ ܠܐ ܗܘܝܐ ܓܠܝܘ ܟܡܐ ܢܦܠ ܩܪܝܐ؟ ܟܘ ܡܩܒܠܬ ܐܘ ܡܝܕܢܐ ܐܘ ܠܐ؟ ܛܒܥܝ ܟ ܡܩܒܠܢ ܐܘ ܡܝܕܢܐ. ܩܝܘ ܩܪܘ ܒܣ ܩܣܝܘ؟ ܡܢܝܘ؟ ܩܝ ܩܪܘ ܟܣܝܘ؟ ܩܪܝܐ ܟܣܝܘ لأنه ܗܢܘ ܣܟܝܡܘ ܝܘ، ܗܢܘ شكل، ܗܢܘ uniform. ܗܢܘ uniform ܝܘ، uniform ܝܘ. ܐܝܢܐ ܩܕ ܦܠܫ uniform ܝܘ. ܩܝ ܟܠܒܫܬ ܓܘܠܢܝ ܗܕ؟ Uniform ܝܘ. ܐܡܐ ܕܘܢܢܝ ܠܟ ܡܝܕܐ ܚܒܪܘ، ܚܒܪܘ، ܐܝܐ، ܐܝܐ، ܣܘܣܘ، ܣܘܣܘ. ܐܘܕܘ ܡܐܝܟܐ ܕܘܟܬܘ ܡܘܦܩܢܢ ܐܢ ܢܝܫ̈ܐ ܡܟܣܢ ܩܪܝܐ؟ ܟܣܢ ܢܝܫ̈ܐ. ܡܘܟܣܘ ܩܕܝܫܘ، ܡܘܟܣܘ ܩܕܝܫܘ. ܡܐܝܟܐ ܕܘܟܬܘ، ܡܐܝܟܐ؟ ܡܝ ܥܝܢܝ ܕܘܟܬܘ ܕܡܪܠܘ ܚܕ، ܬܪܘ ܡܪܠܘ ܒܝ ܐܓܪܬܐ ܕܩܘܪܢܬܘܝܐ ܨܚܚ ܕ11. ܐܝ. ܩܡܝܬܐ ܟܐ ܐܟ ܓܘܪܐ ܕܡܨܠܢ ܐܘ ܣܝܡܢ ܒܝܘܬܘ ܩܪܝܐ ܬܘܝܐ ܡܟܣܝܘ، ܟܡܐ ܢܦܠܝ ܩܪܝܐ ܕܪܘܚܐ ܐܝ ܨܠܘܬܐ ܠܝ ܡܝܬܩܢ. ܘܚܣܝܘ ܐܢܐ ܩܕ ܟܘ ܚܘܙܬ ܒܘ ܩܝܪܘ، ܐܢܐ ܩܕ ܟܝܬܘ ܢܩܠܬ ܟܡܟܣܐ، ܟܝܬܘ ܢܩܠܬ ܟܡܥܠܐ ܐܘ ܬܘܓܘ ܒܝ ܨܠܘܬܘ ܐܢܐ ܩܕ ܟܘ ܣܝܡ ܠܗ. ܐܘ ܡܝܕܢܘ ܟܣܝܡܝܢܐ ܠܗ. ܐܢܐ ܩܝܢܐ ܩܕ ܟܡܬ ܠܝ ܗܬܐ ܠܟ ܡܩܒܠܬ ܕܡܓܠܝܢ، ܚܘܙܬ ܡܝܢܐ ܟܝܬܘ ܠܟܘܪܐ، ܠܘ ܚܣܝܘ، ܠܘ ܩܫܘ، ܠܘ ܡܢ ܬܘܝܐ ܒܝܘ، ܬܘܝܐ ܩܪܝܐ ܡܟܣܝܘ، ܠܟܘܪܐ. ܗܕ ܟܡܝܕܬ ܐܘ حرف. ܐܘ حرف. ܐܘ ܡܝܕܢܘ، ܠܘ حرف ܡܢܘ. ܡܢܝ ܡܠܚܐ ܕܡܪܢ ܝܫܘܥ ܡܫܝܚܐ. ܐܝ، ܐܘ حرف ܟܡܝܕܬ. ܠܘ ܟܡܝܕܬ ܒܣ ܗܕ ܡܣܬܥܡܠܘ حرف ܩܒܠ. ܐܝܢܐ ܩܕ ܟܘܡܪܢܘ ܠܘܟ ܐܘ حرف، ܠܟ ܡܩܒܠܬ ܠܗ، ܟܘܡܪܢܘ ܠܘܟ ܟܣܘ ܩܕܝܫܘ ܟܡܬ ܠܝܬ ܟܗܢܘܬܘ، ܟܘܡܪܢܘ ܠܘܟ ܟܝܬ ܟܗܢܘܬܘ. ܟܡܬ ܐܘ ܟܣܘ ܩܕܝܫܘ ܡܪܠܗ ܡܪܝܡ، دقيقة، دقيقة. ܡܘ ܫܒܛܐ ܕܠܘܝ ܗܬܘ؟ ܠܘܝܐ ܗܬܘ؟ ܠܟܘܐ ܬܘܝ ܠܘܝܐ، ܡܫܚܠܦ ܟܘܡܪ ܦܘܠܘܣ ܫܠܝܚܐ، ܒܥܝܢܝ ܕܘܟܬܘ، ܟܘܡܪ ܡܫܚܠܦ. ܟܘܡܪ ܡܫܚܠܦ. ܡܝ ܕܘܟܬܘ ܬܝܡܘ، ܐܘ ܢܡܘܣܐ ܬܝܡ. ܠܐ، ܢܡܘܣܐ ܬܝܡ، ܒܣ ܐܘ ܟܗܢܘܬܐ ܠܘ ܬܝܡܘ. ܐܝ ܟܗܢܘܬܐ ܡܫܚܠܦܘ. ܡܝ ܛܟܣܐ ܕܐܗܪܘܢ ܠܛܟܣܐ ܕܡܠܟܝܙܕܩ. ܠܘܙܡ، ܠܘܙܡ ܡܫܓܘܠܝܢܐ ܡܝܕܐ. ܝܐ ܥܝܢܝ، ܛܪܝ ܠܝ ܡܫܓܠܢܘ، طيب. ܦܘܠܘܣ ܫܠܝܚܐ ܡܪܠܘܟ ܡܝܕܢܘ. ܐܘܕܘ ܐܝ ܟܗܢܘܬܐ ܗܘܠ ܡܠܟܐ ܐܠܗܢܘܝܐ، ܗܘܠ ܡܫܝܚܐ. ܡܘ ܫܒܛܐ ܕܠܘܝ، ܚܕ ܠܘܝܐ ܡܘ ܫܒܛܐ ܕܠܘܝ، ܡܐ 11 ܚܪ̈ܢܐ ܠܟܘ ܬܘܝܐ ܟܗܢܐ. ܩܝ ܟܘܡܪ ܩܝ ܟܣܘ ܩܕܝܫܘ ܟܘܡܪ ܥܠ ܡܫܝܚܐ ܪܫܐ ܕܟܗܢܐ؟ ܟܠܢ، ܟܠܢ، ܐܚܢܐ ܟܠܢ. إذا ܟܠܢ ܟܗܢ̈ܐ ܝܢܐ، ܡܟܡܠܢ. دقيقة. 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 ܗܢܝ ܟܠܢ ܚܕ ܟܗܢ̈ܐ ܥܡܘܝܐ، ܒܣ ܩܝܘ ܟܝܬܘ ܢܘܫܐ ܟܠܘܙܡ ܡܚܬܝ ܐܘ ܐܝܕܘ ܥܠܝܗ، ܡܚܬܝ ܐܫܡܝܗ ܩܫܝܫܐ؟ ܩܝ ܟܠܘܙܡ ܟܝܬܘ ܢܘܫܐ ܒܚܘܐ ܟܘܡܪ ܐܘ ܕܪܓܢܘ، ܡܢ ܟܘܡܪ ܦܘܠܘܣ ܫܠܝܚܐ، ܒܝ ܐܓܪܬܐ ܕܥܒܪܝܐ ܟܘܡܪ ܐܘ ܕܪܓܢܘ، ܠܟܘܐ ܢܘܫܘ ܡܘܝܕ ܠܗ، ܐܠܘ ܗܘܝ ܕܟܬܝܘ ܩܪܝܘ، ܡܡܢ؟ ܡܝ ܐܠܘܗܘ ܚܕ ܐܗܪܘܢ ܐܘ ܟܘ. ܗܬܐ ܟܡܬ ܡܝ ܐܠܘܗܘ ܩܪܝܘ ܝܢܐ. ܐܘܢܣܐ ܟܘܡܢܘ بواسطة ܕܪܘܚܐ ܩܕܝܫܐ، ܢܚܬ ܐܥܠܝ ܩܪܝܢܘ ܡܘܪܝܐ. ܐܘܢܐ ܠܘܟ ܠܘܙܡ إنسان ܕܟܘ ܡܩܒܠܬ ܐܠܘܗܘ ܟܘܒܐ. ܐܢܐ ܩܕ ܠܘܟ ܠܘܙܡ ܬܘܐ، ܠܘܟ ܠܘܙܡ ܐܝܫ ܐܘ ܫܘܠܛܢܘܢ ܡܬܗܘܐ، ܦܘܠܘܣ ܫܠܝܚܐ ܟܐ ܦܘܝܠܗ direct ܕܙܐ ܘܟܘܪܣ. ܒܣ ܐܣܝ ܗܘܐ، ܬܪܝ ܡܟܡܠܢܘ، ܒܝܬܐ ܬܪܘ ܡܟܡܠܢܘ. ܐܣܝ ܗܘܐ ܠܐܢܛܝܘܟ، ܒܐܢܛܝܘܟ ܘܪܘܚܐ ܩܕܝܫܐ ܟܘܡܪ ܦܪܙܘ ܠܝ، ܒܣ ܡܚܝܬܘ ܐܥܠܝ ܡܢ ܐܝܕܘܬܝܟܘ. ܐܫܠܝܚ̈ܐ 11، ܒܨܪ ܡܕ ܩܛܝܠܐ ܪܘܚܝ ܕܝ ܝܗܘܕܐ، ܐܫܠܝܚ̈ܐ ܒܚܘܐ ܡܩܡܐ ܡܢ؟ ܡܬܝܣ، ܘܡܚܬܐ ܐܝܕܘ ܐܥܠܗ. ܡܥܢܝܬܐ ܟܝܬܘ ܢܘܫܐ ܒܚܘܐ ܟܬܐ ܫܘܠܛܢܘ. ܘܠܘ ܟܠ ܚܕ، ܠܝܬܘ ܗܪ ܚܕ ܕܐܡܪ ܐܘܢܘ ܚܛܘܝܐ ܝܢܘ، ܘܓܪܝ ܥܒܕ ܚܛܝܬܐ ܕܩܘܕܪ ܡܚܬ ܐܝܕܐ ܥܠ إنسان ܘܕܣܘܝܡܐ. ܠܝܬܘ ܡܝܕܢܘ، ܡܝܕܢ ܠܝܬܘ. Okay، سيدنا. سيدنا. ܫܘܒܩܢܘ. ܟܘܡܢܘ ܡܕܘܡܝܢܐ، ܟܬܠܝ ܟܡܐ ܫܘܐܠ̈ܐ ܕܡ ܦܪܓܘܢܐ. ܗܢܘ ܐܝܢܐ ܩܕ ܣܡܠܢ ܡܘ annonce ܕܝ ܬܚܪܙܬܘ ܐܬܝ ܡܝ ܬܪܝ ܬܠܘܬܐ ܫܚܨܬ، ܘܟܘ ܚܘܙܢܘ ܒ comments ܕܥܝܢܝ ܫܘܐܠܐ ܟܘܬܐ ܐܠܘܟ ܝܘ ܕܝܠܢܘܝܘ ܡܝܩܪܘ ܦܘܠܘܣ. ܚܡܘܪܒܝ ܒܪܣܡܪ ܚܡܢܐ ܝܘ ܥܠ ܡܝܩܡ ܡܫܕܪ ܠܗ mail ܕܝܠܢܘܝܘ ܡܫܕܪ ܠܗ ܡܫܐܠܐ ܐܘ ܫܘܐܠܐ ܕܝ. ܝܥܢܝ ܟܘܡܪ ܗܬܘ ܐܕ ܦܪܝܫܝܬܘ ܡܝ ܥܕܬܘ ܣܡܟܘܢ ܚܘ ܥܕܬܘ ܐܘ ܪܘܡܝܬܐ ܚܘܪܬܐ، ܠܐ ܬܝܐ ܐܘܠܨܝܐ ܠܓܢܝܟܘ ܓܠܒܐ ܐܘ ܠܫܢܐ، ܐܘ ܥܡܐ، ܐܝ ܐܘܡܬܐ، ܐܝ ܡܪܕܘܬܐ ܕܐܘ ܥܡܐ، ܝܥܢܝ ܠܓܢܝܟܘ ܗܢܝ ܠܬܢܐ مهم ܫܓܝܪ ܡܘܢܓܠܝܢ. ܘܥܠܢܐ ܟܐܡܪ ܚܡܐ ܟܪܝܬܝܟܘܪܐ ܚܪܢܐ، ܟܬܘܐ ܗܪ ܟܗܫ، تقريبا ܥܝܢܝ ܫܝܐ ܠܗ ܡܪܬܝܢ ܣܪܟܝܣ ܐܣܬܐ ܟܡܫܐܠ، ܟܐܡܪ ܠܓܢܝ ܓܠܒܐ ܠܐ ܬܝܐ problem ܕܙܘܟܘ ܡܪܟܒܝܬܘܢܟܘ ܥܕܬܐ، ܒܣ ܩܝ ܗܢܐ ܒܐܫܡܐ ܟܪܚܩܝܬܘ ܡܘ ܐܫܡܐ ܣܘܪܝܝܐ ܟܡܪܟܒܝܬܘ ܒܐܫܡܐ ܐܘܪܘܡܝܐ. ܥܠ ܒܝ ܕܦܬܟܘ ܟܟܬܒܝܬܘ، ܝܥܢܝ ܒܐܘ ܐܫܡܐ ܟܡܣܬܥܡܠܝܬܘ ܐܘ ܐܘܪܘܡܝܐ، ܥܕܬܐ ܐܘܪܡܝܬܐ، ܘܗܬ ܐܣܬܐ ܡܪܠܘܟ ܗܪܟܐ. ܟܝܬܘ ܚܬܢܝ ܟܝ ܒܡܙܕܢܢ ܓܠܒܐ ܢܫ̈ܐ ܕܟܬܘܒܐ. ܠܐ، ܠܐ، ܗܝ ܐܬ ܐܫܝܐ ܠܢܝ ܟܠܗ ܚܫܝܐ ܠܗ. ܗܬܘ، ܩܝܐ ܡܪܚܩܟܘ ܪܘܚܝܟܘ ܡܝ ܥܕܬܐ ܣܘܪܝܝܬܐ، ܡܪܟܒܟܘ ܥܕܬܐ ܐܘܪܡܝܬܐ ܫܪܝܬܐ، ܘܩܝܐ ܠܐ ܬܝܐ ܐܘܠܨܝܐ ܠܓܢܝܟܘ ܐܘ ܠܫܢܐ، ܐܝ ܐܘܡܬܐ، ܐܘ ܥܡܐ، ܐܝ ܣܘܪܝܝܘܬܐ، ܝܥܢܝ ܬܘܐ ܟܘܪܡܢܓ ܐܣܬܐ ܟܦܐ ܩܘܪܢ ܡܓܠܝܢ، ܬܘܐ ܬܘܪܟ ܐܣܬܐ، ܥܪܒ ܐܣܬܐ، ܠܓܢܝܟܘ ܗܢܝ ܠܐ ܟܦܪܩܝ. ܠܐ ܟܪܚܩܝܬܘ ܡܘ ܥܡܬܟܘ ܝܢܐ ܩܝܐ ܡܝܩܪܐ ܦܘܠܘܣ. ܐܘ ܫܝܠܐ ܟܝ ܒܡܠܡܢܐ ܠܗܘܟܐ. ܠܒܝܢܘܟ ܦܘܢܘ ܝܥܢܝ ܡܕܢܐ. ܟܟܬܒ ܒܘ ܡܓܠܝܢ ܡܬܝ ܒܘ 11، 16 ܝܥܢܝ 23، ܟܐܡܪ ܐܢܣܢ ܩܘܡܪ ܒܪܝܬܐ ܟܠܗ ܘܕܡܕܥܝ ܢܦܫܝܕܗ، ܡܢ ܟܝ ܒܕ ܗܘܐ بدل ܕܝܕܐ. ܐܚܢܐ أغلب ܟܟܠܝܢܐ ܥܠ ܐܘ ܐܢܣܢ ܬܘܐ ܠܗ ܡܘܠܘܕܐ ܕܘ ܪܘܚܐ ܩܕܝܫܐ، ܕܠܒܫ ܡܫܝܚܐ ܬܘܐ ܠܗ ܚܝܕܐ ܠܥܠܡ. ܗܢܘ ܐܘ ܡܕܐ ܕܟܬܝܐ ܐܘܠܨܝܐ. ܐܢܐ ܟܘܝܢܐ ܒܕܘܟܬܐ ܪܘܚܝ ܘܝܢܐ، ܟܬܠܝ ܚܡܫܐ ܢܥܝܡ̈ܐ ܟܬܘܐ ܠܝ، ܐܒܢܐ ܘܒܪܬܐ. ܐܗ ܚܡܫܐ ܡܠܦܝ ܠܝ ܣܘܪܝܝܐ ܚܕ ܪܘܚܝ، ܟܠܝܢܐ ܥܠ ܐܘ ܠܫܢܐ ܣܘܪܝܝܐ ܙܕܡܐ ܟܠ شخص. ܟܠܝܢܐ ܥܠ ܐܘ ܠܫܢܐ ܣܘܪܝܝܐ، ܘܒܥܝܢܐ ܢܥܝܡ̈ܐ ܕܝ ܝܠܦܝ ܣܘܪܝܝܐ، ܘܕܩܝܡܝܢܐ ܝܬܒܝܢܐ ܥܡ ܐܘ ܥܠܡܝܕܢ، ܟܡܝܩܪܝܢܐ ܐܘ ܥܠܡܝܕܢ، ܐܘ ܥܠܡܝܕܢ ܠܓܢܝܢܐ. ܒܣ ܐܝ ܦܪܬܝܐ، ܐܗ ܦܪܬܝܐ، ܐܗ ܓܒܐ، ܘܐܗܢܐ ܐܡܕܘܢܐ ܕܠܢܐ normal، ܗܢܝ ܟܡܕܥܪܝܢܐ، ܠܐ ܟܒܥܝܢܐ، ܟܒܥܝܢܐ ܥܝܫܝܢܐ ܒܘ ܪܘܚܐ ܥܡ ܡܪܢ ܝܫܘܥ ܡܫܝܚܐ، ܒܘ ܪܘܚܐ ܩܕܝܫܐ. ܗܢܘ ܚܕ. ܕܬܪܝ ܐܘ ܐܘܪܘܡܝܐ، ܢܩܚܐ ܕܐܡܪ ܠܝ ܥܠ ܐܘ ܡܕܢܐ ܕܡܠܐ ܠܗ ܟܪܝܐ. ܢܘܚ ܗܘܐ ܠܗ ܬܠܬܐ ܐܒܢܐ، ܣܡ، ܗܡ، ܝܦܬ. ܘܣܡ ܗܘܐ ܠܗ ܚܡܫܐ ܐܒܢܐ. ܐܘ ܒܪܝܕܘ ܩܡܝܐ ܥܠܡ، ܘܕܬܪܝ ܐܫܘܪ، ܕܬܠܬܐ ܕܡܝܢܐ ܐܪܦܫܬܓ، ܕܐܪܒܥܐ ܐܪܡ، ܘܕܚܡܫܐ ܗܢܐ ܠܘܛ. ܐܕܘܡ، ܝܥܢܝ ܐܕܘܡ ܐܪܡ. ܐܝ، ܘܕܡܝܢܐ ܐܚܢܐ ܘܥܠܡܐ ܕܟܐܡܪ ܪܘܚܗ ܣܘܪܝܝܐ، ܝܥܢܝ ܣܘܪܝܝܐ ܐܘܪܘܡܝܐ. ܣܘܪܝܐ، ܣܘܪܝܐ ܐܣܘܪܝܐ، ܘܣܘܪܝܐ ܟܠܕܝܐ. ܐܡܕܘܢܢܝ ܝܢܐ، ܐܚܢܐ ܟܡܝܢܐ ܪܘܚܝܢܐ ܐܘܪܘܡܝܐ، ܣܘܪܝܝܐ ܐܘܪܘܡܝܐ. ܝܥܢܝ ܗܬ ܟܚܘܙܬ ܐܘ ܚܒܪܐ ܕܘ ܣܘܪܝܝܐ ܥܝܢܝ ܡܥܢܝܕܗ ܐܘܪܘܡܝܐ. ܒܘܫ ܟܠܢܐ ܟܘ. ܐܘܪܘܡܝܐ، ܐܪܡ ܐܘ ܒܪܬ ܣܡ ܣܘܪܝܝܐ، ܐܘ ܒܒܐ ܕܘ ܐܘܪܘܡܝܐ ܣܘܪܝܝܐ. ܐܘܟܝ. سيدنا، ܗܢܘ ܠܟ ܒܣ ܟܝܬܘ ܗܢܘ قرار ܡܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܘ ܣܘܢܗܕܘܣ ܟܡܢܐ ܕ80 ܝܘܐ، ܝܐ ܕ77 ܝܘܐ. ܝܥܢܝ ܟܦܝܫܐ ܠܐ ܠܥܠܡܢ ܫܡܢܢܝ ܟܠܗ. ܐܝܕܐ ܕܒܥܬ ܣܝܡܬ comment ܡܕܐ ܐܥܠܗ ܟܝܒܘܟ سيدنا، ܒܣ ܐܢܐ ܟܒܥܢܐ ܡܫܢܐ ܠܘ ܦܘܠܘܣ، ܠܐ ܟܣܝܡܝܬܘ ܐܝܢܐ ܩܝܐ ܗܬܘ ܐܝܢܐ ܩܕ ܟܡܒܫܪܝܬܘ ܒܘ ܡܓܠܝܢ. ܒܣ ܟܡܚܬܝܬ ܠܗ ܐܣܬܐ ܒܩܠܒ ܓܠܒܐ ܥܝܩܘ ܐܝܢܐ ܩܝܐ، ܐܝܢܐ ܩܕ ܟܡܝܬܘ ܥܕܬܐ ܐܘܪܘܡܝܬܐ ܚܘܪܬܐ. ܠܐ ܬܝܘ ܗܢܘ ܣܩܒܠܝܘܬܐ، چلشکی ܝܥܢܝ، ܡܚܣܪܐ ܟܡܝܬܘ ܐܚܢܐ ܟܡܒܫܪܝܢܐ ܡܓܠܝܢ، ܒܣ ܡܚܣܪܐ ܚܪܬܐ ܐܣܬܐ، ܟܡܥܝܩܝܬ ܠܗ، ܟܡܚܬܝܬ ܠܗ ܒܓܘ ܕܐܘܪܘܡܝܘܬܐ. ܘܟܡܝܕܝܬܘ ܕܘܪܐ ܐܣܬܐ ܒܓܘ ܕܘ ܥܡܝܕܢ، ܕܟܣܝܡܝܬܘ، ܝܥܢܝ، ܟܬܦܩܝܬܘ ܫܝܘܠܢܐ ܕܘ ܫܡܐ، ܗܫ، ܠܐ ܟܚܘܙܝܬܘ ܬܡܐ ܩܛܪܐ. ܟܬܠܢ ܕܦܐ ܕܘ ܢܘܠܐ ܐܫܡܗ Aramaische Christen.de. ܘܚܕ ܒܥܕܘ ܥܒܪ ܬܡܐ ܣܬܐ ܟܝܒܗ. ܐܚܢܐ ܠܐ ܟܡܥܝܩܝܢܐ ܗܘ ܕܟܬܝܘ ܚܛܝܐ ܐܘ ܓܪܥܐ ܕܝ ܚܛܝܬܝܐ. ܘܗܘ ܕܡܫܪܐ ܒܘܣܛܐ ܕܡܪܢ ܝܫܘܥ ܡܫܝܚܐ ܡܝ ܚܛܝܬܝܕܗ ܟܘܐ ܫܪܝܐ. ܫܪܝܐ ܝܢܐ ܓܠܒܐ ܬܢܝܚܘܝܐ ܠܐ ܬܥܝܩܘ ܟܝܬܐ ܥܠܝܢܐ، ܠܐ ܡܕܐ ܫܪܝܐ ܝܢܐ. ܠܐ ܦܝܫܢܐ تحت ܕܐ ܩܢܘܢ̈ܐ، ܗܢܘ ܠܐ ܣܝܡܬ ܘܗܢܘ ܣܡ، ܗܢܘ ܣܡ. ܟܠ ܚܕ ܡܢܢ ܕܠܐ ܫܩܠ ܣܗܡܐ ܕܘ ܪܘܚܐ ܩܕܝܫܐ، ܠܐ ܒܕ ܐܘܕܥ ܐܝ ܫܪܠܘܬܐ، ܘܠܒܐ ܕܡܗܠܟ ܥܡ ܡܪܢ ܝܫܘܥ ܡܫܝܚܐ. ܟܠ ܡܐ ܕܥܡܪ ܐܢܐ ܚܛܝܐ ܝܢܐ، ܘܓܪܥܐ ܕܝ ܚܛܝܬܐ ܝܘ، ܝܥܢܝ ܚܛܝܐ ܠܐ ܒܙܐ ܠܝ ܡܠܟܘܬܐ. حتى ܒܘ ܓܠܝܢܐ ܒܬܪ ܥܘܣܝ ܒܣ ܡܚܡܢܐ ܐܝܢܐ. ܟܐܡܪ ܗܘ ܕܨܝܡ ܐܝ ܙܢܐ ܘܐ ܕܘܓܠܐ ܘܐ ܣܘܥܪܐ ܘܐ ܢܝܡܢܬ ܘܐ ܩܛܠܐ، حتى ܟܐܡܪ ܗܘ ܕܪܚܡ ܐܝ ܕܘܓܠܐ، ܠܐ ܟܘܕ ܥܒܪ ܠܝ ܡܠܟܘܬܐ. ܐܢܢܩܐ ܟܝܬܐ ܬܝܒܘܬܐ، ܡܘ ܡܕܢܐ ܕܚܛܝܐ، ܘܕܡܫܪܐ ܡܘ ܡܩܝܕܢܝ ܕܟܬܢܐ ܡܨܪܐ ܐܦܐ، ܬܘܝܠܗ ܚܝ̈ܐ ܕܠܥܠܡ، ܡܗܠܟ ܥܡ ܡܪܢ ܝܫܘܥ ܡܫܝܚܐ ܚܐܪܐ. ܗܕܝܐ ܟܐܡܪ ܕܐܕܥܝܬܘ ܫܪܪܘܬܐ، ܫܪܪܘܬܐ ܫܪܝܐ ܠܟܘ. ܡܓܠ ܝܘܚܢܢ، ܨܚܚ 8، 31، 32. ܬܘܕܝ، سيدنا، ܟܬܠܘܟ comment ܐܠܐ ܡܕܐ؟ ܝܥܢܝ، ܐܢܐ ܟܐܡܪܢܐ، ܐܝܢܐ ܩܕ ܟܡܫܓܠ ܒܡܕܘܢܢܝ ܟܠܗ ܐܝ ܬܝܒܘܬܐ، ܟܠ ܚܕ ܒܝ، أكيد ܒܝ ܡܫܝܚܝܘܬܐ، ܕܠܐ ܗܘܐ ܬܝܒܐ ܠܐ ܟܙܐ ܠܚܝ̈ܐ ܕܠܥܠܡ، ܠܐ ܟܙܐ ܠܚܝ̈ܐ ܕܥܬܝܕ، ܕܐܠܗܐ ܡܪܢ ܝܫܘܥ ܡܫܝܚܐ ܡܘܥܕ ܠܗ ܐܝܒܢ. ܒܣ ܐܝܢܐ ܩܕ ܡܚܬܝܢܐ ܠܗ ܗܘܟܐ ܟܐܡܪܢܐ، ܝܥܢܝ، ܐܝܢܐ ܩܕ ܟܐܡܪܢܐ ܐܪܡܝܐ. ܒܣ ܓܙܘܝܢܐ، إن شاء الله ܬܘܝܢܐ ܓܠܛܐ، مصحح لي إذا ܬܘܝܢܐ ܓܠܛܐ ܦܘܠܘܣ. ܝܥܢܝ، ܡܚܬܝܢܐ ܠܗ ܚܕ ܐܝ ܕܪܒܐ حاكم ܟܣܐ ܡܕܐ، إنه ܐܚܢܢ ܣܬܐ ܐܪܡܝܐ ܝܢܐ، ܐܚܢܢ ܟܡܫܓܠܝܢܐ ܒܘ ܡܓܠܝܘܢ، ܕܐܬܝܢܐ ܠܝ ܥܕܬܐ ܣܘܪܝܝܬܐ ܟܐ ܒܝ ܡܘܝܕܢܐ ܢܫ̈ܐ ܡܝ ܥܕܬܐ ܣܘܪܝܝܬܐ. ܐܢܐ ܟܘܒܥܢܐ ܡܪܟܐ، ܟܘܒܥܢܐ ܠܦܘܠܘܣ، ܟܘܒܥܢܐ ܠܟܠܗ ܐܢ ܢܫ̈ܐ ܘܥܡ ܐܝܕܢ ܕܡܗܝܡܢ̈ܐ ܕܐܕܥܝ. Okay، ܟܝܬܘ نقلات نقصانية ܕܡܥܕܬܐ ܘܣܐ، ܒܣ ܠܐ ܟܠ ܚܒܪܐ ܕܫܡܥܝܬܘ ܠܗ، ܘܡܕܐ ܕܫܡܥܝܬܘ ܠܗ، معناتها ܡܕܐ ܬܪܝܨܐ ܝܘ. لازم ܐܠܗܐ ܗܘܠܗ ܠܢ ܗܘ عقل، لازم ܗܘ ܥܩܠܢܐ ܡܓܪܒܝܢܐ، ܡܫܓܠܝܢܐ، ܕܐܕܥܝܢܐ، ܩܪܝܢܐ، ܕܚܙܝܢܐ ܐܘ ܟܬܒܐ ܩܕܝܫܐ ܡܘ ܟܐܡܪ، ܐܘ ܟܬܒܐ ܩܕܝܫܐ ܟܐܡܪ ܠܝ ܒܩܡܝܬܐ، ܠܬܝܐ ܟܠ ܡܕܐ أساسية، التمام، ܡܕܐ ܓܠܒܐ مهم، ܒܣ ܠܬܝܐ ܟܠ ܡܕܐ ܟܬܝܒܐ ܥܠܗ. ܐܝܢܐ ܩܠܝܐ ܟܘܒܥܢܐ ܕܐܡܪܢܐ ܠܦܘܠܘܣ ܗܘ ܐܚܘܢܐ، ܐܝܢܐ ܩܕ ܟܡܬ، ܐܚܢܢ ܐܠܗܐ ܣܡܠܗ ܠܢ ܚܐܪ̈ܐ، ܡܐ ܐܚܢܢ ܒܥܕܬܐ، ܝܥܢܝ ܠܬܢܐ ܚܐܪ̈ܐ، ܠܬܢܐ ܬܝܒ̈ܐ. Okay، ܟܠ ܚܕ ܗܘ، ܕܒܝܢܘ ܦܘܢܝܐ، ܗܘ ܟܠ ܚܕ، ܗܪ ܟܐ ܟܬܒ ܐܓܪܬܐ ܕܩܘܪ̈ܢܬܝܐ، ܐܨܚܚ 13 ܘܡܢܝܢܐ 5. ܟܐܡܪ ܟܠ ܚܕ ܕܨܝܡ ܒܘܚܘܢܐ ܥܠ ܪܘܚܗ، ܐܢܐ ܠܐ ܒܝ ܡܫܓܠܢܐ ܡܕܪ ܒܕܢܫ̈ܐ. ܟܠ ܚܕ ܨܝܡ ܒܘܚܘܢܐ ܥܠ ܪܘܚܗ، ܟܬܠܗ ܡܫܝܚܐ، ܠܬܠܗ ܡܫܝܚܐ. ܗܘ ܕܠܬܠܗ ܡܫܝܚܐ ܒܠܒܗ، ܛܪܝܕܐ ܝܘ ܡܝ ܐܠܗܘܬܐ. ܝܥܢܝ ܪܚܘܩܐ ܝܘ ܡܝ ܐܠܗܘܬܐ. ܟܒܥܝܢܐ ܐܘ ܥܠܡܝܕܢ ܟܠܗ ܬܘܠܗ ܡܫܝܚܐ ܒܠܒܗ، ܕܥܝܫ ܥܡ ܡܫܝܚܐ. ܘܐܚܢܢ ܠܐ ܟܠܙܡ ܡܚܪܒܝܢܐ ܚܕ̈ܕܐ، ܐܢܐ ܗܢܐ ܝܘ ܢܝܫܐ ܕܝܝ ܐܕܝܘܡ ܣܢܐ. ܠܐ ܟܡܚܪܒܝܢܐ ܚܕ̈ܕܐ. ܠܐ ܟܡܢܐ. ܐܕܝܘܡ ܟܝܬܝܢܐ ܒܐܘܪܝܦܝ، ܐܘܪܝܦܝ ܟܝܬܘ ܐܝܒܐ ܫܟܠܐ ܕܥܠܡܐ ܓܠܒܐ. ܟܒܥܝܢܐ ܐܚܢܢ ܕܡܥܘܢܝܢܐ ܚܕ̈ܕܐ، ܕܡܝܩܪܝܢܐ ܚܕ̈ܕܐ، ܕܪܚܡܝܢܐ ܚܕ̈ܕܐ، ܟܝܬܠܢ ܒܠܒܒܐ ܚܕ ܕܘܟܬܐ، ܚܕ ܦܘܠܘܣ ܕܟܬܒܠܗ ܠܗܢܐ ܠܐܦܣܘܝܐ، ܐܨܚܚ 16 ܡܢܝܢܐ 11، ܟܐܡܪ ܐܘ ܚܪܒܝܕܢ ܠܬܝܘ ܡܩܒܠ ܕܘ ܐܕܡܐ ܕܘ ܒܣܪܐ، ܩܒܠ ܕܪܘܚܘܬܐ ܕܝ ܥܬܡܝܐ. ܐܚܢܢ ܟܬܠܢ ܒܠܒܒܐ ܐܘ ܫܝܕܐ ܘܐܝ ܛܝܘܬܐ ܐܟܝܠܐ ܠܢ. ܡܩܡ ܕܠܐ ܐܒܢܘܬܐ ܘܐܒܢܐ ܡܕܘ ܥܠܡܝܕܢ ܡܝ ܐܘܪܘܦܐ، ܡܝ ܐܘܪܝܦܝ، ܟܠܙܡ ܡܬܕܟܪ ܐܡ ܡܕܘܢܢܝ ܒܝܢ ܕܘ ܥܠܡܝܕܢ ܕܗܘܢ ܡܪܐ ܪܘܚܝܐ ܐܘ ܕܪܒܢܐ، ܕܪܒܐ ܕܘ ܫܝܕܐ. ܠܐ ܟܡܡܛܝܢܐ ܒܚܙܝܒܐ، ܒܣ ܐܪܒܥܐ ܫܚܨ̈ܐ ܕܟܩܪܢ ܐܘ ܡܓܠܝܢ، ܟܡܝܣܡܝܢܐ ܐܦܪܘܙ ܡܝ ܥܕܬܐ ܣܘܪܝܝܬܐ، ܐܘ ܡܕܢܐ ܠܬܝܘ normal. ܗܢܐ ܠܬܝܘ normal، ܐܚܢܢ ܐܚܘܢܘܢ̈ܐ ܝܢܐ، ܐܚܢܢ ܡܫܝܚܝ̈ܐ ܝܢܐ، ܟܠܙܡ ܪܚܡܝܢܐ ܚܕ̈ܕܐ. ܗܟܐ ܫܪܘܠܐ ܟܡܬ ܡܫܝܚܝܐ ܝܢܐ، ܟܠܙܡ ܪܚܡܬ ܠܝ ܚܕ ܪܘܚܘܟ. ܐܢܐ ܟܡܝܩܪܢܐ ܠܘܟ، ܟܪܚܡܢܐ ܠܘܟ ܚܕ ܪܘܚܝ. ܡܚܠܨ ܠܘܟ. ܡܚܠܨ ܠܘܟ، ܦܘܫ. ܢܫܐ ܐܡܪ ܠܗ ܠܐ ܟܪܚܡܝܢܐ ܠܘܟ؟ ܢܫܐ ܐܡܪ ܠܗ، ܡܘܠܦ، ܡܘܠܦ ܒܗܢܐ ܒܐܘܪܝܦܝ، ܓܠܒܐ ܡܘܠܦ ܕܠܐ ܟܪܚܡܝܢܐ، ܢܒܝܬ. ܟܝܬܘ فرقية بين ܠܐ ܟܪܚܡܝܢܐ ܠܗ، ܘܟܝܬܘ فرقية بين ܐܝ ܥܕܬܐ ܢܩܐ ܕܐܬܐ ܐܥܠܐ ܝܘܠܦܢܐ ܚܕܬܐ، ܕܥܒܪ ܐܥܠܐ، ܚܕ ܐܝ ܥܕܬܐ 1500 ܐܫܢ̈ܐ ܥܝܫܐ ܟܠܗ، ܐܝ ܥܕܬܐ ܐܘܣܐ ܕܟܬܢܐ ܫܠܝܚܝ̈ܐ ܟܠܗ ܥܝܫܝ ܒܗܝܡܢܘܬܐ. ܝܥܢܝ، ܡܢ ܫܠܝܚܝ̈ܐ ܟܡܬܠܝ. ܡܝܩܪܐ ܦܘܠܘܣ، ܬܡ ܟܡܠ سيدنا. دقيقة. 1500 ܐܫܢ̈ܐ، ܥܕܬܐ ܐܘܣܐ ܫܠܝܚܝ̈ܐ، لأنه ܐ ܫܠܝܚ̈ܐ ܡܐܣܣܐ. ܒܗܝܡܢܘܬܐ ܕܫܠܝܚ̈ܐ ܡܐܣܣܐ. ܐܝ ܗܝܡܢܘܬܐ ܕܫܠܝܚ̈ܐ ܕܡܕܐ ܡܝ ܡܪܢ ܝܫܘܥ ܡܫܝܚܐ direct، ܘܡܐܣܣܐ ܐܝ ܥܕܬܬܐ، ܐܝ ܥܕܬܝܕܢ، ܐܝ ܥܕܬܐ ܕܪܘܡܝ، ܐܝ ܥܕܬܐ ܩܘܣܛܢܛܝܢܘܦܘܠܝ، ܐ ܥܕܬܐ ܐܘܣܢܝ ܕܟܬܢܐ ܡܫܬܣܐ، ܡܫܠܝܚܐ ܒܟܘܐ. ܐܠܗܐ ܟܢܛܪ ܫܘܘܠܗ، ܟܘܒܥܢܗ ܐܘ ܥܡܗ ܕܡܫܝܠ. ܐܠܗܐ ܟܢܛܪ 1500 ܐܫܢ̈ܐ ܡܝ ܡܘܙܒܢܗ ܟܘܠܗ، ܛܘܪܐ ܐܝ ܥܕܬܝܬܐ، ܡܣܟܪܬܗ ܗܠ ܕܢܘܦܩ ܚܕ ܟܕ ܡܪܬܝܢ ܠܘܬܪ ܕܘܣܐ ܕܐܡܪ ܠܐ، ܒܣ sola scriptura، ܠܬܝܘ ܗܘܟܐ، ܠܬܝܘ أبداً ܐܘ ܡܕܢܗ ܟܠܘܙܡ ܐܘ إنسان ܡܣܟܪ ܐܝܒܗ، ܐܘ إنسان ܟܠܘܙܡ ܗܝܡܢ ܐܝܒܗ. ܐܚܢܐ ܟܪܘܚܡܝܢܐ ܠܟܘ، ܒܣ ܐܢܐ ܩܐ ܕܘܣܐ ܡܕܐ ܓܠܛܗ ܒܘܬܗ ܠܝܦܗ، ܟܕ ܥܕܬܗ، ܫܒܩܘܢܗ، ܒܣ ܟܕ ܥܕܬܗ، ܟܠܘܙܡ ܟܘܠܝܢܐ ܡܩܒܠ. ܒܣ ܐܘܢܗ ܥܡ ܦܘܠܘܣ شخص، ܪܘܚܡܢܗ ܠܘܟ، ܓܝܘܬܒܢܗ ܥܡܘܟ، ܕܘܣܢܗ ܓܒܘܟ ܠܘ ܒܝܬܗ، ܒܣ ܐܢܐ ܩܐ ܕܬܘܐ ܝܘܠܦܢܗ ܚܣܗ ܡܥܒܪܝܢܐ، ܟܡܐ ܕܠܘܟ ܡܩܒܠܢܗ ܐܝ ܟܗܢܘܬܗ، ܡܫܓܘܠܝܢܐ ܐܥܠܗ. ܟܡܐ ܕܠܘܟ ܡܩܒܠܢܗ. ܕܥܘܪܬ ܢܩܚܬ ܠܘ ܥܝܢܝ ܡܕܐ. ܠܐ ܟܠܘܙܡ ܕܥܘܪܬ ܠܘ ܡܕܢܗ. ܐܢܘ ܐܣܣܝܘ. ܐܢܘ ܐܣܣܝܘ. ܠܐ ܬܬ ܐܘ ܒܪ ܕܠܘܝ. ܠܐ ܬܬ ܐܘ ܒܪ ܕܠܘܝ. ܚܪ، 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 ܕܐܡܪܢܘܟ ܡܕܐ. ܠܡܬ ܠܘ ܬܠܬܐ. ܝܐ ܥܝܢܝ، ܝܐ ܥܝܢܝ، ܝܐ ܥܝܢܝ. ܠܘ ܡܕܝܬܘ ܚܒܪܢܗ ܘܦܝܫܝܬܘ ܓܝܫܝܬܘ ܐܝܒܗ. ܟܡܐ ܕܠܝܬ ܟܗܢܘܬܗ، ܟܐܡܪܢܗ ܠܘܟ ܟܝܬ ܟܗܢܘܬܗ. ܐܘܟܝ. ܦܘܠܘܣ ܫܠܝܚܐ ܟܐܡܪ ܥܠ ܪܘܚܗ ܟܗܢܐ. ܟܡܐ ܕܝܘ ܒܨܐ ܐܠܗܐ ܡܘܠܕ ܠܗ ܡܫܝܚܐ، ܡܫܝܚܐ، ܐܘ ܟܬܒܐ ܩܕܝܫܐ ܟܐܡܪ ܥܠ ܡܫܝܚܐ ܐܠܗܐ. ܒܒܕܝܐ ܐܘ ܡܠܬܐ ܓܒ ܐܠܗܐ ܗܘܐ. ܘܐܠܗܐ ܐܘ ܡܠܬܐ ܗܘܐ. ܝܥܢܝ، ܐܡ ܕܘܢܢܝ ܚܬܪܙ ܥܠ ܐܘ ܡܕܢܗ ܠܝܬܘ، ܒܣ ܥܠ ܐܘ ܡܕܐ ܕܟܡܐ ܕܐܕܝܘܡܐ ܒܐܘܪܝܦܝ ܐܝ ܥܕܬܗ ܡܩܝܣ ܥܠܩܐ ܒܬܪܝܢܐ ܗܢܝ ܬܪܬܝ ܫܢ̈ܐ ܐܙܝܢܗ ܣܝ ܚܣܝܘ ܢܐܝܫ ܢܦܩ ܗܘܐ ܩܫܘܫܐ ܡܢ ܣܝ ܬܡܐ. ܛܠܒ ܠܝ ܡܢܗ ܚܘܒܗ ܕܡܪܢ ܝܫܘܥ ܡܫܝܚܐ ܕܒܝܢܐ ܐܝܕܗ ܕܘ ܝܡܝܢܐ ܠܚܕܘܕܐ. ܡܩܒܠܬ ܐܝ ܗܝܡܢܘܬܐ ܕܝ ܥܕܬܗ ܣܘܪܝܝܬܐ؟ ܥܘܕܘ ܐܘܢܘ ܟܝܬܘ ܡܕܢܗ ܟܘ ܡܩܒܠܢܗ ܕܟܝܬܘ ܡܫܝܚܐ ܐܠܗܐ ܟܡܐ ܥܕܬܗ ܣܘܪܝܝܬܐ، ܟܝܬܘ ܡܕܢܗ ܒܘ ܛܘܟܣܐ ܕܠܢܐ ܡܝ ܡܫܝܚܝܬܐ، ܟܠܘܙܡ ܕܥܘܪܬ ܚܝܪܬ ܒܘ ܛܘܟܣܐ ܡܢ ܠܬܝܘ ܡܝ ܡܫܝܚܝܬܐ، ܡܢ ܠܬܝܘ ܡܫܠܝܚܐ. ܟܠ ܡܕܐ، ܟܠ ܡܕܐ ܒܘ ܛܘܟܣܝܕܢ، ܒܘ ܛܘܟܣܐ ܕܝ ܥܕܬܗ ܣܘܪܝܝܬܐ، ܡܫܠܝܚܐ. ܒܣ ܠܬܝܘ ܗܘܟܐ. ܫܒܩܘܢܗ. ܓܠܒܐ ܒܨܪ. ܝܐ سيدنا. ܠܐ، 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 ܠܬܝܘ ܗܘܟܐ. ܐܕܝܘܡܐ ܟܠܘܙܡ ܕܕܥܪܬ ܐܘ ܡܓܠܝܢ، ܐܘ ܡܗܝܡܢ̈ܐ، ܒܩܡܝܬܐ ܚܘܬܢܐ ܡܫܪܠܗ، ܘܠܬܝܘ ܗܢܘ ܡܕܐ ܚܬܘ ܕܡܪܬܝܢ ܠܘܬܪ، ܐܘ ܐܘܢܘ ܕܟܘ ܡܫܓܢܗ، ܗܢܝ ܐܘ ܡܗܝܡܢ̈ܐ ܡܘܝܘ ܡܘܩܡܘ ܐܝ ܫܬܐܣܬܐ ܕܝ ܥܕܬܗ ܕܡܗܝܡܢ̈ܐ ܥܠ ܐܘ ܡܓܠܝܢ ܝܘ، ܘܡܘܝܘ ܡܘܩܡܘ 1500 ܐܫܢ̈ܐ، ܐܠܗܐ ܠܘܟ ܛܘܪܐ ܐܝ ܥܕܬܝܕܐ ܡܣܟܪܬܗ. 1500 ܐܫܢ̈ܐ، ܐܢܐ ܒܗܘܣܘ، ܐܢܐ ܒܗܘܣܘ، ܐܢܐ ܒܗܘܣܘ، ܐܢܐ ܒܗܘܣܘ ܕܡܩܒܠ ܠܗ ܐܘ ܡܓܠܝܢ، ܕܐܡܪܗ ܗܢܘ ܐܘ ܡܓܠܝܢ، ܡܢ ܘܝܢܐ؟ ܡܢ ܘܝܢܐ؟ ܡܢ ܘܝܢܐ؟ ܥܘܕܘ ܐܢܐ ܒܗܘܣܘ ܕܡܩܒܠ ܠܗ ܐܘ ܡܓܠܝܢ، ܡܢ ܘܝܢܐ؟ ܬܠܡܝ̈ܕܐ ܕܟܬܘܒܐ ܐܘ ܡܓܠܝܢ، ܡܢ ܘܝܢܐ؟ ܡܢ ܘܝܢܐ؟ ܟܡܫܝܢ ܠܘܟ، ܡܢ ܘܝܢܐ؟ ܥܘܕܘ ܠܘ ܟܘܒܥܢܗ ܕܥܘܪܝܢܐ ܥܠ إنسان. ܠܐ، ܠܐ، ܕܥܘܪܝܢܐ، ܕܥܘܪܝܢܐ، ܗܢܘ ܝܘ أساس. ܐܘܢܘ ܟܬܠܝ ܡܪܢ ܝܫܘܥ ܡܫܝܚܐ ܡܪܝܐ ܐܠܗܐ. ܐܝ ܕܪܒܐ ܡܛܝ ܠܘܟ، ܐܝ ܕܪܒܐ ܡܛܝ ܠܘܟ ܐܘ ܟܬܒܐ ܩܕܝܫܐ، ܐܝ ܕܪܒܐ ܡܛܝ ܐܘ ܡܓܠܝܢ؟ ܠܘ ܐܢܐ ܒܗܘܣܘ، ܐܝ ܕܪܒܐ ܡܛܝ ܐܘ ܡܓܠܝܢ؟ ܠܝ، ܐܢܐ ܒܗܘܣܘ ܒܣܘܢܗܕܘܣ ܢܝܩܝܐ ܐܡܪܗ، لأنه ܟܬܘܐ ܟܬܘܒܐ ܓܠܒܐ. ܗܢܘ ܐܢܐ ܒܗܘܣܘ ܕܟܠܢ. ܠܝܘ، ܠܝܘ. ܡܚܠܨܢܗ ܒܨܪ ܡܕܥܪ. ܠܘܟ ܡܚܠܨܬ. ܠܘܟ ܡܚܠܨܢܗ لأنه ܟܡܫܓܢܗ ܒܡܕܐ ܕܟܬܝܘ أساس. ܠܘܟ ܠܘܙܡ ܕܘܣܢܗ ܕܐܡܪܢܗ ܐܚܢܐ ܟܪܘܚܡܝܢܐ ܚܕܘܕܐ. تمام ܟܪܘܚܡܝܢܐ ܚܕܘܕܐ. تمام ܥܝܢܝ ܗܬ، ܐܚܘܢܝ ܗܬ، ܪܘܚܝ ܗܬ. ܟܠ ܡܕܐ ܗܬ. ܒܣ ܐܢܐ ܩܐ ܬܘܐ، ܫܡܥ ܠܝ، ܐܢܐ ܩܐ ܬܘܐ ܝܘܠܦܢܗ ܠܬܝܘ ܫܪܘܠܗ. ܐܘ ܡܓܠܝܢ ܝܘܠܦܢܝܕܐ. ܟܕ ܥܕܬܗ، ܟܕ ܥܕܬܗ. ܐܡܪܢܗ ܠܘܟ، ܚܕ ܟܡܗܝܡܢ ܒܐܘ ܡܓܠܝܢ. ܐܝ ܕܪܒܐ ܡܛܝ ܐܘ ܡܓܠܝܢ؟ ܐܢܐ ܒܗܘܣܘ ܣܘܢܗܕܘܣ ܢܝܩܝܐ ܐܡܪܗ ܐܟ ܟܬܘܒܐ ܐܢܝ ܟܬܢܐ ܫܪܘܠܗ. ܠܬܝܘ ܗܘܟܐ. ܐܢܐ ܒܗܘܣܢܝ ܕܣܘܢܗܕܘܣ ܢܝܩܝܐ 325 ܐܡܪܗ ܐܟ ܟܬܘܒܐ ܐܢܝ ܟܬܢܐ ܫܪܘܠܗ. ܙܘܟܐ ܩܪܝܘ تاريخ ܓܕܕܥܬ ܠܡܕܘܢܢܝ. ܐܢܐ ܒܗܘܣܢܝ ܡܢ ܘܝܢܐ؟ ܠܬ ܘܝܢܐ ܟܗܢܐ. ܠܬ ܘܝܢܐ ܟܗܢܐ، ܫܡܥ. ܠܬ ܘܝܢܐ ܟܗܢܐ. ܠܬ ܘܝܢܐ ܚܣܝܐ. ܠܐ. ܠܬ ܘܝܢܐ. ܒܘ ܗܢܐ ܒܘ تاريخ. ܐܝܢܐ ܐܝ حتى ܐܘ ܛܟܣܐ ܕܐܝ ܥܕܬܐ ܠܐ ܟܠܗ ܥܡ ܚܕ̈ܕܐ ܐܬܝ، ܟܠ ܚܕ ܐܬܝ ܡܘܙܕ ܠܗ، ܟܠ ܚܕ ܐܬܝ ܡܘܙܕ ܠܗ ܟܠܐ ܟܬܝܒܐ CD، ܟܠ ܚܕ ܐܬܝ ܡܘܙܕ ܠܗ ܡܢܕܝ. ܐܢܐ ܠܐ ܫܪܘ ܠܗ، أبدًا ܠܐ ܫܪܘ ܠܗ. ܒܝܠܐ، ܒܝܠܐ ܫܪܘ ܠܗ. أبدًا ܫܪܘ ܠܗ. Okay، سيدنا، ܫܘܒܩܢܐ. ܦܘܠܘܣ، ܡܝܩܪܐ ܦܘܠܘܣ. ܐܘ ܟܬܒܐ ܩܕܝܫܐ ܕܡܗܝܡܢܐ ܕܐܝܒܗ ܘܟܡܗܝܡܢ ܐܢܐ ܐܝܒܗ، ܟܐܡܪ ܟܝܬ ܟܗܢܘܬܐ، ܟܐܡܪ ܥܠ ܡܪܝܡ ܗܝ ܐܝܡܐ ܕܐܠܗܐ، ܐܝܡܐ ܕܢܘܗܪܐ، ܐܝܡܐ ܕܪܒܝ، ܐܝܡܐ ܡܦܩܕ ܠܝ ܕܘܟܬܐ ܕܟܟܬܐ ܒܘ ܡܓܢܝܢ، ܐܝ ܐܝܡܐ ܕܐܠܗܐ، ܐܝܢܐ ܩܕ ܟܐܡܪܢܐ، ܐܝܢܐ ܩܕ ܡܫܝܚܐ ܐܠܗܐ ܝܘ، ܡܙܠ ܡܫܝܚܐ ܐܠܗܐ ܝܘ، ܡܪܝܡ ܡܘܠܕ ܠܗ ܡܫܝܚܐ. ܕܟܝܬ ܝܘ ܐܠܗܐ، ܡܥܢܝܬܐ ܡܪܝܡ ܐܝ ܐܝܡܐ ܕܐܠܗܐ ܝܘ. ܡܝܩܪܐ ܚܣܝܐ. يا حبيبي. ܥܨܝܢܐ ܒܚܕ̈ܕܐ ܥܠ ܐܝ مسألة ܕܟܐܡܪ ܒܝ ܐܓܪܬܐ ܕܐܗܢܐ ܛܝܡܬܐܘܣ، ܟܐܡܪ ܗܝ ܓܠܐ ܒܘ بدن. ܐܕܝܐ ܒܘ عربي ܟܐܡܪ الله ظهر في جسد. ܟܠܘܣ ܡܩܒܠܝܢܐ ܘܡܓܠܝܢ ܐܝ ܟܬܒܬܐ ܕܝܗ. ܡܢ ܝܘ ܡܥܢܝܬ ظهر؟ ܡܢ ܝܘ ܡܥܢܝܬ ܐܠܗܐ ظهر بالجسد؟ ܡܢ ܝܘ ܡܥܢܝܬ ܕܝܕܗ؟ ܐܠܗܐ ܓܠܐ ܒܘ جسد ܒܘ عربي ܟܐܡܪ ܠܗ. ܡܢ ܝܘ ܡܥܢܝܬ ܕܝܕܗ ܐܠܗܐ ܓܠܐ ܒܘ جسد؟ سيدنا، ܫܘܒܩܢܐ، ܟܐܡܢܐ ܡܟܪܝܢܐ. ܐܡܝ ܕܘܢܢܝ، ܫܘܒܩܢܐ ܕܟܪܢ، ܐܡܝ ܕܘܢܢܝ ܓܠܒܐ مهمة. ܟܐܡܪ، ܐܢܐ ܟܒܥܢܐ ܡܝ ܥܕܬܐ ܣܘܪܝܝܬܐ ܕܪܘܚܡܐ ܠܝ ܘܠܐ ܟܒܥܝܢܐ ܣܝܡܝܢܐ ܕܫܡܢ. ܐܚܢܐ ܟܒܥܢܐ ܕܦܗܡܝ، ܐܚܢܐ ܟܪܚܡܝܢܐ ܠܘܟ. ܒܣ ܐܢܐ ܩܕ ܬܘܐ ܝܘܠܦܢܐ ܡܫܚܠܦܐ. ܩܬܠܢ ܒܥܝܠ ܒܒܐ، ܩܬܠܢ ܒܥܝܠ ܒܒܐ، ܐܚܢܐ ܝܘܠܦܢܐ ܕܪܘܐ ܠܝܬܠܢ. ܠܝܬܠܝ ܒܥܝܠ ܒܒܐ. ܠܝܬܠܝ ܒܥܝܠ ܒܒܐ، ܘܒܥܝܠ ܒܒܢܐ ܟܠܙܡ ܙܥܝܬܘ ܡܢܝܘ. ܠܐ، ܠܝܬܠܝ ܒܥܝܠ ܒܒܘܬܐ ܥܡܘܟ. أبدًا ܠܝܬܠܝ ܒܥܝܠ ܒܒܘܬܐ ܥܡܘܟ. ܒܣ ܐܢܐ ܩܕ ܕܘܣܝܢܐ ܠܦܝ ܥܕܬܐ، ܟܝܬܘ ܠܦܝ ܗܝܡܢܘܬܝܕܗ، ܘܠܦܝ ܝܘܠܦܢܝܕܗ، ܐܘ ܡܕܢܐ ܫܘܒܩܢܐ، ܒܣ ܐܝ ܥܕܬܐ ܟܠܙܡ ܩܝܡܐ. ܫܘܒܩܢܐ، ܦܘܠܘܣ. ܠܟܐ ܛܘܪܢܐ ܩܫܬܐ ܓܘܪܝ. سيدنا، ܐܢܐ ܩܡ ܩܒܠ ܕܝܕܘܟ ܢܐ. ܐܚܢܐ ܟܡ ܡܩܒܠ ܝܘܡ ܠܐ ܢܐ ܡܩܒܠ ܕܝܕܘܟ. ܡܝܩܪܐ ܦܘܠܘܣ ܣܢܝܐ، سيدنا، ܟܐܡܢܐ ܗܘܝ ܠܢ 2 ܣܥܬ ܘܦܠܓܐ. ܟܐܡܢܐ ܟܝܒܢ ܡܫܓܘܠܢܐ 2 ܣܥܬ ܦܠܓܐ ܘܒܠܟܐ 2 ܝܘܡܐ ܦܠܓܐ ܣܬܐ ܠܟܬܘܝ ܡܘܕܐ ܒܬ، ܝܥܢܝ، ܒܣ ܗܘܝ فرصة، ܗܘܝ ܘܕܐ ܒܬ. ܐܢܐ ܟܬܠܝ ܫܝܘܠܐ ܠܪܘܐ ܡܝ ܗܝܡܢܘܬܐ، ܡܘܡܓܠܝܢ، ܡܐ مسائل ܐܢܝ. ܫܝܘܠܐ ܙܬܪ ܟܢܫܝܐ ܡܝܩܪܐ ܦܘܠܘܣ ܐܠܘܟ. ܡܫܝܒܐ ܝܠܗ ܠܘܟ ܒܓܘ ܕܘ ܫܝܘܠܐ ܒܩܕܡܝܬܐ ܒܠܟܐ ܒܣ ܐܙܐ ܗܘܟܐ ܒܘܗܢܐ ܡܣܟܪ. ܠܓܢܝܟܘ ܓܠܒܐ ܐܘܠܨܝܐ ܐܘܡܓܠܝܢ ܘܐܝ ܗܝܡܢܘܬܐ. ܒܣ، ܡܬܥܒܠܢ ܠܘܟ ܡܚܘܐ ܦܘܠܘܣ. ܐܠܘ ܐܢܐ ܟܘܝܢܐ ܒܩܘܒܪܣ ܘܒܝܬܐ ܫܚܢ، ܗܘ ܫܚܢܬܐ ܓܠܒܐ. ܝܠܐ. ܐܝܢܐ ܩܝܐ ܡܥܠܡܝܢܐ ܐܝ ܬܚܪܙܬܐ. ܐܢܐ ܟܝܡܝ ܡܫܓܢܐ ܣܦܪܝܬܐ ܡܝ ܡܠܬܐ ܕܡܪܝܐ. ܡܝܩܪܐ ܦܘܠܘܣ، ܟܡܢ ܐܘ ܫܝܘܠܐ ܕܝ ܡܥܠܡܝܢܐ ܐܝ ܬܚܪܙܬܐ. ܝܥܢܝ، ܠܓܢܝܟܘ ܐܝܢܐ ܩܝܐ، ܐܘ مهم، ܐܘ ܚܕ ܟܘܬܐ ܡܗܝܡܢ ܝܘ، ܗܘܐ عرب، ܗܘܐ ترك، ܗܘܐ كرد، ܒܘ ܫܪܫܝܕܐ، ܠܝܬ ܝܘ مهم ܠܓܢܝܟܘ. ܠܟܐ ܚܘܙܬ ܐܪܟܐ problem ܒܘ ܡܙܘܓܐ ܕܘ ܥܡܐ، ܝܥܢܝ، ܟܡܝܕܝܥ ܐܝ ܙܒܘܬܐ ܕܘ ܥܡܐ ܐܝܕܢ، ܐܘ ܚܛܘܛܐ ܕܘ ܥܡܐ ܐܝܕܢ، ܐܝܢܐ ܩܕ ܟܡܚܠܛܝ ܐ مسائل ܐܢܝ ܟܠܗ ܥܠ ܐ ܥܡܐ ܐܢܝ، ܒܚܪܝܬܐ ܗܘܐ ܡܫܝܚܝܐ ܣܬܐ ܟܦܘܫ ܐܘ عرب ܡܨܪܐ ܒܘ ܒܐܡܬܝܕܐ، ܐܘ ترك ܒܘ ܬܘܪܟܝܬܐ. ܦܝܡܘܠܝ. ܥܘܕܘ ܟܝܬܘ ܥܕܬܐ ܕܟܘܪܕ، ܟܙܠܗ ܟܘܪܕ. ܟܝܬܘ ܥܕܬܐ ܕعرب، ܟܙܠܗ عرب. ܐܚܢܐ ܥܕܬܐ ܐܘܪܡܝܬܐ ܣܘܪܝܝܬܐ، ܟܙܢܐ ܠܝ ܥܕܬܬܐ. ܘܐܚܢܐ ܟܬܠܝ ܓܠܒܐ ܐܝܩܪܐ ܠܝ ܐܡܬܐ ܕܟܬܢܐ ܣܘܪܝܝܐ، ܡܘ ܥܠܡܐ ܣܘܪܝܝܐ، ܟܡܝܩܪܝܢܐ ܐܘ ܥܠܡܐ ܐܝܕܢ ܟܪܚܡܝܢܐ ܠܗ، ܘܠܐ ܟܒܥܝܢܐ ܡܣܟܪܐ ܡܕܢܐ، ܐܢܐ ܥܡܝܕܝ ܠܐ ܒܥܝܢܐ ܕܓܘܪܝ ܡܓܘ ܥܠܡܐ ܢܝܫܐ غير، ܘܒܥܝܢܐ ܕܓܘܪܝ ܡܘ ܥܠܡܐ ܣܘܪܝܝܐ ܡܘ ܥܠܡܐ ܐܝܕܢ. Okay. ܬܘܕܝ. ܝܥܢܝ ܡܕܢܐ absolute. Okay. ܟܒܥܝܢܐ ܡܘ ܥܠܡܐ. ܬܘܕܝ، ܓܘ ܚܘܬܡܢܐ ܐܝ ܬܚܪܙܬܐ، ܫܝܘܠܐ ܐܠܘܟ ܦܘܠܘܣ، ܟܒܥܢܐ ܒܘ ܡܓܠܝܢ، ܟܝܬܘ ܝܐ ܒܘ ܡܓܠܝܢ ܝܘ ܒܟܬܘܐ غير ܣܬܐ ܒܡܪܕܘܬܐ ܣܘܪܝܝܬܐ، ܒܡܫܝܚܝܬܐ، ܐܘ ܐܒܪܐ ܕܟܬ ܝܘ ܡܣܟܪܐ، ܐܝܢܐ ܡܢܟܘ ܕܘ ܒܥܕ ܡܚܟܐ ܠܗ ܒܘ ܡܓܠܝܢ، ܐܝ ܬܫܥܝܬܐ ܕܘ ܐܒܪܐ ܕܟܬ ܝܘ ܡܣܟܪܐ، ܟܒܚܘ ܦܘܠܘܣ ܗܬܐ ܡܚܟܐ ܠܢ ܝܘ، ܒܣ ܟܪܝܐ ܡܢ ܝܘ ܐܝ ܩܨܬܐ؟ ܐܘ ܐܒܪܐ ܕܟܬ ܝܘ ܡܣܟܪܐ، ܟܐܡܪ ܡܠܐ ܠܘ ܒܒܝܕܐ، ܡܠܐ ܝܒܐ، ܐܢܐ ܟܒܥܢܐ ܕܘܒܬ ܠܝ ܐܘܡܐ ܕܢܦܠ ܐܠܝ، ܕܘܒܬ ܠܝ ܦܠܓܬ ܠܗ. ܩܡ ܐܘ ܒܒܐ ܙܠܡ ܪܚܡܢܐ ܗܘܐ، ܦܠܓ ܠܗ ܟܪܝܐ ܟܡܢܐ ܠܐ، ܦܠܓ ܠܗ ܐܘ ܡܕܐ ܟܠܗ، ܗܘܠܗ ܠܘ ܐܒܪܝܕܐ ܐܘ ܢܥܝܡ، ܐܘ ܐܒܪܝܕܐ ܐܘ ܢܥܝܡ ܡܬ ܠܗ، ܐܘ ܡܠܝܕܐ ܟܠܗ ܡܙܒܠ ܠܗ، ܣܡ ܠܗ ܟܠܘܐ ܕܐܙܠ ܐܬܪܐ ܪܚܘܩܐ، ܘܐܬܪܐ ܪܚܘܩܐ ܗܘܐ ܣܡ ܠܗ ܚܛܝܬܐ ܥܡ ܓܠܒܐ ܡܕܢ̈ܐ ܘܚܒܪ̈ܢܐ ܓܠܒܐ، ܡܬܝܡ ܝܐ ܚܒܪ̈ܢܝܕܐ ܘܗܝ ܒܘ ܐܬܪܐ ܗܘܐ ܟܦܢܐ، ܐܙܠܗ ܬܘܝܐ ܪܘܥܝܐ ܠܐ ܒܪܘܙܐ ܕܐܘܟܠ ܩܪܢܘܢܐ ܕܥܙ̈ܐ ܟܡܝ ܬܘܡܪܐ ܠܐ ܩܬܠܗ. ܡܘܦܬܩܠܗ، ܡܠܗ ܒܒܝ ܡܩܐ ܟܬܘܠܗ ܫܓܘܠܐ، ܐܘܢܣ ܟܙܝܕܢ ܕܘܡܢܘ ܠܒܒܝ، ܝܐ ܒܒܘ، ܠܝ ܩܡܠܩܢܘ ܬܘܝܢܘ ܐܒܪܘ ܠܓܢܘܟ ܚܛܝܢܘ ܩܘܡܘܟ ܩܡ ܕܠܘܗܘ، ܟܘܒܢܐ ܡܩܒܠܬ ܠܝ ܚܕ ܡܐ ܫܓܘܠܢܝ، ܟܪܝܘ ܟܘܡܢܘ ܠܗ. ܚܕ ܡܐ ܫܓܘܠܢܝ. ܟܐܡܪܝܢܐ ܩܕ ܐܙܠܗ ܡܛܝ ܠܬܡܘ، ܘܒܒܘ ܪܗܬ ܠܩܡܘܬܗ، ܡܬܠܗ ܢܫܩܠܗ، ܡܚܬܠܗ ܥܣܩܠܗ ܒܐܝܕܗ، ܘܢܚܠܗ ܠܗ ܐܘ ܬܘܪܘ ܕܪܡܠܐ، ܢܚܪܠܗ ܠܗ، ܘܡܠܗ ܠܗ ܐܘ ܐܒܪܢܘ ܕܝܠܢ ܣܩܪ ܗܘܐ، ܚܙܐ، ܡܐܬ ܗܘܐ ܩܝܡ. ܐܘ ܐܒܪܐ ܕܘ ܚܪܢܘ ܐܬܝ ܚܙܐ ܠܗ ܡܠܪܘܠ، عاجز ܘܩܚܝܪ. ܝܐ. ܐܢܐ ܩܐ ܐܘ ܫܝܘܠܢܘ ܠܬܝܘ ܗܠܟܘ ܠܬܝܘ ܒܘܕܐ ܒܬ، ܟܝܬܘ ܓܠܒܐ ܢܘܫ̈ܐ ܟܬܘܒܐ، ܐܬܝܠܝ ܒܘ Messenger ܣܬܐ، ܐܬܝܠܝ ܒܘ WhatsApp ܣܬܐ، ܟܡܝ ܩܝܘ ܟܘܒܝܬܘ ܕܪܒܘ ܠܢܘܫ̈ܐ ܗܘܟܐ، ܥܕܬܘ ܐܘܪܡܝܬܘ، ܫܪܝܬܘ، ܐܡܐ ܣܝܠܢܝ. ܐܘ ܫܝܘܠܢ ܠܬܝܘ ܗܠܟܘ، ܐܢܐ ܐܒܥܢܘ ܫܡܥܢܘ ܐܝ ܩܨܬܐ ܕܘ ܐܒܪܘ ܟܬܝܘ ܡܕܝܥܘ، ܝܥܢܝ ܐܡ ܦܪܓܘܢܐ، ܕܠܟܘ ܩܘܕܪܝ ܡܬܚܡܠܝ، ܕܟܘܒܝܢܐ ܕܪܒܘ ܐܝ ܥܕܬܘ ܫܪܝܬܘ ܐܘܪܡܝܬܘ ܗܟܐ 1000 ܫܩܨܬܢܐ، ܗܟܐ 10 ܫܩܨܬܢܐ، ܗܟܐ 3 ܫܩܨܬܢܐ، ܟܠܘܙܡ ܬܚܡܠܝܬܘ، ܫܡܥܝܬܘ ܐܥܠܝܗ ܣܬܐ. ܐܝܕܐ ܐܝ ܗܝܡܢܘܬܐ ܕܝܕܢ ܓܢ ܢܘܩܨܘ، ܐܝܢܐ ܩܕ ܫܡܥܝܢܐ ܥܠ 10 ܝܐ ܥܠ 1000 ܫܩܨܬܢܝ، ܐܝܢܐ ܩܝܘ ܠܬܢܐ ܗܝܡܢܐ. ܟܠܘܙܡ ܬܚܡܠܝܢܐ، ܡܨܝܬܝܢܐ. ܕܘܡܢܘ ܡܕܗܢܘ ܗܪܟܐ، ܐܘ إنسان ܕܟܪܢ ܥܝܢܝ، ܬܘܝܐ ܐܘ ܒܝܬܐ ܕܝܗ ܪܟܝܒܐ ܥܠ ܫܝܢܘ، ܐܝܢܐ ܩܕ ܐܘܬܐ ܡܛܪܘ ܗܘܐ ܘܠܗܝܐ ܕܠܟܘ ܙܘܝܐ ܐܥܠܗ. ܐܝܢܐ ܩܕ إنسان ܬܘܝܐ ܐܝ ܗܝܡܢܘܬܐ ܕܝܗ ܕܠܬܝܘ ܟܡܠܬܘ، ܗܕܝ ܟܘܙܘܝܐ ܥܠ ܪܘܚܗ، ܟܘܙܘܝܐ ܐܒܥܐ ܠܒܘܒܢܝ، ܘܒܠܒܘܠܢܝ. ܟܠܘܙܡ ܐܚܢܐ ܕܥܪܝܢܐ ܗܘܝܘ ܐܘ ܪܟܢܢ ܥܠ ܫܝܢܘ، ܐܝ ܥܕܬܘ ܣܘܪܝܝܬܘ، ܕܪܘܩܘܪܢ ܡܓܠܝܢ ܐܘ ܪܟܢܬܐ ܥܠ ܫܝܢܘ، ܘܠܐ ܡܚܠܩܝ ܦܝܡܘ ܒܚܨܬܐ ܦܬܐ، ܐܚܢܐ ܣܐ، ܐܚܘܢܘܢ ܡܝܩܪܘ ܦܘܠܘܣ، ܠܐ ܕܥܪܝܢܐ ܥܠ ܡܣܝܠܢܝ، ܐܘܢܘ ܐܘ ܫܝܘܠܢܘ ܚܪܘܝܘ، ܫܝܘܠܐ ܕܝܕܢ ܕܘ تلفزيون ܗܘܐ، ܐܚܢܐ ܚܕ تلفزيون ܚܝܪܘ، ܟܒܥܝܢܐ ܡܕܪܘܫ ܝܐ ܫܝܘܠܐ ܕܘ ܥܡܐ ܕܝܕܢ ܟܠܗ، ܐܘܟܐ ܒܫܪܝܘܬܘ ܘܒܦܬܝܚܘܬܘ. ܘܗܬܐ ܒܘܫ ܟܠܢܘ ܓܚܘܙܝܢܐ ܐܦܘܕܐ ܗܟܐ ܟܝܬܘ، ܓܡܘܛܝܢܐ ܠܚܕܘܕܐ ܣܬܐ ܝܥܢܝ. ܐܘܕܐ ܒܬ، ܠܟܠܘܙܡ ܙܝܥܝܢܐ ܡܝܢܗ. ܐܝܢܐ ܩܝܘ ܒܣ ܟܡܠܡܢܘ ܗܘܟܐ، ܦܘܠܘܣ ܐܥܡܘܟܢܐ ܡܕܘܡ. ܐܝ ܡܠܬܐ ܕܘܟ ܐܝ ܚܪܝܬܘ ܓܠܒܐ ܟܪܝܬܘ ܡܝܕܝܢܐ ܠܗ، ܒܬܪ ܕܣܝܕܢܐ ܘܓܚܘܬܡܢܘ ܠܗ. ܐܘܢܘ ܟܪܝܘ ܓܡܫܓܢܘ، ܬܘܕܝ ܓܠܒܐ ܕAssyrian TV ܘܬܘܕܝ ܠܘ ܥܠܡܘ ܕܡܦܪܓ ܠܗ ܟܠܗ ܥܠܝܢܐ، ܟܘܒܝܢܐ ܫܠܘܡܐ ܡܠܒܝ ܟܠܗ. ܘܚܕ ܡܨܥܠܢ ܘܚܕ ܡܠܢ ܚܒܪܐ، ܐܝܣܐ ܟܛܠܒܢܘ ܡܢ ܡܪܢ ܝܫܘܥ ܡܫܝܚܐ ܕܡܣܡܚ ܠܗ، ܘܟܠܘܙܡ ܐܘܚܕ ܬܘܝܐ ܡܫܝܚܝܘ ܡܩܒܠܢ، ܪܘܚܡܠܢ، ܪܚܡܝܢܐ ܚܕܘܕܐ، ܡܝܩܪܝܢܐ ܚܕܘܕܐ، ܟܬܠܢ ܒܥܠܒܘܒܘ ܛܝܐ ܘܐܘܫܝܕܘ ܐܟܝܠܐ ܠܢ، ܠܝ ܛܝܘܬܘ ܐܟܝܠܐ ܠܢ، ܐܫ ܐܚܢܐ ܟܡ ܩܪܕ ܚܕܘܕܐ. ܟܠܘܙܡ ܐܚܢܐ ܗܘܝܢܐ ܚܕܘܝܘܬܘ، ܟܘܠܝܢܐ ܡܩܒܠ ܕܘ ܕܫܡܢ ܟܘܚܐ ܠܢ. ܬܘܕܝ ܓܠܒܐ ܡܝܩܪܘ ܦܘܠܘܣ، ܣܝܕܢܐ ܐܘ ܡܠܬܘ ܕܝܕܘܟ ܝܘ؟ ܝܥܢܝ ܐܚܢܐ ܕܘܥܪܢܘ ܥܠ ܐܘ ܡܝܕܢܘ، ܐܚܢܐ ܚܕ ܥܕܬܘ ܣܘܪܝܝܬܘ ܟܡܫܓܠܢܘ، ܝܥܢܝ ܕܘܒܝܬܘ ܠܝ ܦܣܘܣܘ ܟܡܫܓܠܢܘ ܚܕ ܥܕܬܘ ܣܘܪܝܝܬܘ، أبداً ܠܘܟ ܣܝܡܝܢܐ ܕܫܡܢ ܥܡ ܢܘܫܘ، ܪܚܡܝܢܐ ܗܘܐ ܥܡܘ ܟܠܗ، ܒܣ ܐܢܐ ܩܐ ܕܘܥܪܢܘ ܥܠ ܐܘ ܡܝܕܢܘ، ܐܢܐ ܩܐ ܕܘܣܐ ܬܘܠܝܦܘ ܚܣܘ ܠܝ ܥܕܬܘ، ܚܕ ܐܝ ܕܪܒܘ ܣܡܗ ܐܢܐ ܒܘܗܘܣܘ ܕܡܝܩܡ، ܩܝܡܝ ܠܩܒܠ ܐܝܢܐ heresies، ܐܝܢܐ ܝܘܠܦܢܘ ܚܣܘ ܕܐܣܝ، ܐܚܢܐ ܣܬܐ ܚܕ ܥܕܬܘ، ܟܠܘܙܡ ܩܝܡܝܢܐ ܘܟܠܘܙܡ ܡܦܗܡܝܢܐ ܒܘ ܥܡܐ ܕܝܕܢ ܡܢܝܘ ܐܝ ܗܝܡܢܘܬܣܐ، ܟܠܘܙܡ ܡܦܗܡܝܢܐ ܗܢܐ ܟܒܥܝ ܕܡܫܓܘܠܝ. دقيقة. ܡܦܗܡܘ، ܝܥܢܝ، ܫܒܩܘܢ. ܗܢܝ ܦܠܓܬ ساعة ܠܐ ܫܓܠܢܘ ܡܝܕܝ ܘܛܪܝ ܠܝ ܠܘܟ ܡܫܓܘܠܐ. ܠܟܘ ܒܥܢܘ ܬܘܝܢܐ ܚܕ ܦܘܠܘܣ ܫܠܝܚܐ ܢܩܐ ܟܡܫܓܠ ܥܠ ܪܘܚܗ ܟܐܡܪ ܒܦܝܠܝܦܝ 3:6 ܟܐܡܪ ܒܝ ܙܕܝܩܘܬܘ ܕܘ ܢܡܘܣܘ ܠܬ ܗܘܐ ܐܝ ܒܝ ܥܝܒܘ. ܘܥܡ ܗܘܟܐ ܐܢܐ ܩܕ ܕܐܣܝ ܘܓܠܐ ܠܗ ܡܪܢ ܝܫܘܥ ܡܫܝܚܐ، ܘܐܢܐ ܩܕ ܢܦܝܠ ܡܢ ܥܝܢܘܬܗ ܟܐܡܪ ܢܦܝܠܝ ܚܕ ܦܠܩܐ، ܐܘܢܘ، ܫܒܩܘܢܘ، ܐܘܢܘ ܡܝܩܪܘ ܦܘܠܘܣ. ܐܢܘ ܐܝ ܡܠܬܘ ܚܪܝܬܘ ܝܘ، ܡܝܩܪܘ ܦܘܠܘܣ. ܡܥܬܢܘ ܓܠܒܐ ܥܓܙܢܘ. دقيقة ܓܙܝܢܘ ܓܘܬܢܘ. ܡܝܩܪܘ ܦܘܠܘܣ، okay، ܣܝܕܢܐ ܗܬ ܡܠܡ ܐܝ ܡܠܬܐ ܕܘܟ. ܝܥܢܝ ܟܘܒܥܢܘ ܡܘ ܥܡܐ ܕܝܕܢ ܟܠܗ ܕܦܘܗܡ ܐܘ ܟܬܒܐ ܩܕܝܫܘ تمام، ܗܝ ܐܘ أساس، ܐܚܢܐ ܐܘ فرق بين ܐܠܢ ܘܐܠܗ، إنه ܐܚܢܢ ܟܥܝܫܝܢܐ ܐܘܟܬܐ ܐܘ ܩܕܝܫܐ ܘܒܬܘ ܟܨܝܕܢ، ܒܨܠܐ ܘܨܝܕܢ، ܐܨܠܐ ܘܨܝܕܢ ܟܠܗ ܡܙܡܘܪ̈ܐ، ܐܨܠܐ ܘܨܝܕܢ ܟܠܗ ܩܘܠܐ ܕܐܢ ܐܒܘܬܐ ܘܡܘܟܬܐ ܐܘ ܩܕܝܫܐ، حتى ܟܐܡܪ، ܟܡܝ ܥܠ ܡܪܝ ܐܦܪܝܡ ܟܐܡܪ، ܚܕ ܡܕܪܫܐ ܟܐܡܪ، ܐܝܙܐ ܡܣܟܪ ܠܢ ܐܘܟܬܐ ܐܘ ܩܕܝܫܐ ܘܟܠܗ، ܟܝܒܢ ܚܘܙܝܢܐ ܠܗ ܒܟܬܒܬܘܬܐ ܕܡܪܝ ܐܦܪܝܡ. فإذاً ܠܐ، ܐܠܗܐ ܠܐ ܟܢܛܪ 1500 ܐܫܢ̈ܐ ܥܠ ܐܝ ܥܬܝܕܐ ܕܟܬܝܘ ܡܣܟܪܬܐ، ܕܐܬܐ ܢܫܐ ܒܬܪ ܡܢ 1500 ܐܫܢ̈ܐ ܕܐܡܪ ܒܣ Sola Scriptura. ܘܟܕ ܐܝ ܕܪܒܐ ܐܘ ܥܡܐ ܚܙܐ ܠܗ، ܟܕ ܐܝ ܕܪܒܐ ܗܬܐ ܚܙܐ ܠܘܟ، ܡܪܠܝ ܠܗ، ܐܘܟܬܐ ܐܘ ܩܕܝܫܐ ܟܐܡܪ ܟܝܬܐ ܐܝ ܓܪܣܐ، ܗܣܝ ܕܠܘܕܝܟܝܐ، ܟܠܙܡ ܩܪܝܬܘ ܠܗ. ܦܘܠܘܣ ܫܠܝܚܐ ܒܚܘܐ ܟܐܡܪ ܐܝܟܐ ܝܘ ܐܝ ܓܪܣܣܐ. ܐܝܟܐ ܝܘ ܐܝ ܓܪܣܣܐ، ܡܘܒܠܐ ܠܢ ܠܫܘܐܠܐ ܐܚܪܢܐ، إنه ܠܬܝܘ ܒܣ ܐܘܟܬܐ ܐܘ ܩܕܝܫܐ، ܟܝܬܘ ܡܕܐ ܟܝܬ ܐܫܡܐ ܡܫܠܡܢܘܬܐ، ܐܝ ܡܫܠܡܢܘܬܬܐ، ܐܢ ܐܒܘܬܐ ܐܫܠܝܚ̈ܐ، ܡܚܬܐ، ܘܗܕܝ ܗܕܝ ܩܝܡܘ ܐܝ ܥܕܬܐ، ܣܡܐ ܛܟܣܐ ܒܥܕܬܘܬܐ، ܒܥܕܬܐ ܟܠܗ ܗܠ ܕܡܛܝܘ ܠܘ ܕܪܓܢܐ. ܘܡܥܢܐ ܐܚܢܢ ܕܥܪܢܐ ܩܐ ܚܪܬܐ ܕܐܡܪܢܐ ܐܚܢܢ ܟܪܘܚܡܝܢܐ، ܟܠ ܢܫ ܐܠܗ ܐܢܐ ܩܕ ܬܘܐ ܝܘܠܦܢܐ ܚܕܬܐ، ܐܢܐ ܩܕ ܬܘܐ ܡܕܐ ܩܪܫܝ ܕܘ ܝܘܠܦܢܐ ܕܝ ܗܝܡܢܘܬܐ ܕܝ ܥܕܬܐ، ܐܢܐ ܟܕ ܥܕܬܐ مجبور، ܠܐ ܒܣ مجبور، ܟܠܙܡ. لأنه ܦܘܠܘܣ ܫܠܝܚܐ ܐܢܐ ܩܕ ܗܘܐ ܒܠܒܘܠܐ ܒܝ ܥܕܬܐ ܕܟܘܪܢܬܘܣ، ܩܐܡ ܗܝܐ ܘܟܠܝ ܘܐܡܪ ܟܝܬܘ ܒܠܒܘܠܐ ܘܣܡܠܗ ܛܟܣܐ ܘܡܛܟܣ ܠܗ ܐܡ ܡܕܢܢ̈ܐ ܐܢ ܢܫܢ̈ܐ ܘܡܕܥܪ ܠܗ ܥܠܝܗ. إذاً ܐܚܢܢ ܟܕ ܚܣܝܐ ܓܟ ܘܡܪܢܐ ܠܘܟ ܘܡܐ ܚܣܝܐ ܟܠܗ ܟܪܘܚܡܝܢܐ ܠܘܟ، ܟܕ ܦܘܠܘܣ، ܟܕ ܐܚܘܢܐ، ܟܕ ܡܫܝܚܝܐ، ܐܠܗ ܐܢܐ ܩܕ ܬܘܐ ܝܘܠܦܢܐ ܚܕܬܐ ܟܠܙܡ ܡܕܦܥܢܐ ܟܕ ܥܕܬܐ ܣܘܪܝܝܬܐ، ܥܠ ܐܘ ܝܘܠܦܢܐ، ܥܠ ܐܝ ܗܝܡܢܘܬܐ ܕܝ ܥܕܬܐ ܣܘܪܝܝܬܐ. ܗܢܝ 10 ܟܘܪ̈ܐ ܡܠܘܟ ܝܘܠܦܢܐ ܚܕܬܐ ܒܠܟܐ 20. ܫܒܩܘܢܐ ܦܘܠܘܣ، ܫܒܩܘܢܐ ܦܘܠܘܣ، ܓܕܘܥܪܝܢܐ ܥܠܘܫܐ ܝܠܘܠܘ. سيدنا ܟܘܒܥܢܐ ܡܟܡܠܬ ܐܝ ܡܠܬܝܕܘܟ، ܓܠܒܐ ܫܦܝܪܐ ܡܨܪܘܐ ܝܠܘܟ ܒܚܕܘܕܐ ܥܡ ܦܘܠܘܣ ܘܡܝܩܪܐ ܕܘ ܦܘܠܘܣ ܕܟܪܚܡܝܬ ܠܗ، ܡܠܡܝ ܡܠܬܝܕܘܟ سيدنا ܚܬܡܝܢܐ ܠܗ. ܟܕ ܡܪܠܝ، ܐܚܢܢ ܟܕ إنسان ܟܪܚܡܢܐ ܠܘܟ، أبداً ܠܝܬܘ ܡܕܐ ܩܪܫܝ ܕܘ ܡܕܢܐ، ܒܣ ܐܢܐ ܩܕ ܬܘܐ ܝܘܠܦܢܐ ܚܕܬܐ، ܬܘܐ ܗܝܡܢܘܬܐ ܚܕܬܐ ܕܥܒܪܐ ܠܝ ܥܕܬܐ، ܟܠܙܡ ܟܕ ܥܕܬܐ ܟܠܝܢܐ ܘܕܡܚܘܝܢܐ ܐܘ ܫܪܪܐ ܡܢܝܐ. ܡܚܘܐ ܠܝ ܐܕܝܘܡܐ، ܘܟܝܒܢ ܡܚܘܝܢܐ، ܘܟܠ ܝܘܡܐ ܓܕ ܡܚܘܝܢܐ، ܘܬܘܕܝ ܐܠܘܟ. ܬܘܕܝ ܐܠܘܟ ܣܬܐ ܓܠܒܐ، سيدنا، ܟܘܡܢܐ ܓܚܘܬܡܢܐ ܠܗ ܗܪܟܐ، ܬܘܕܝ ܓܠܒܐ ܡܝܩܪܐ ܦܘܠܘܣ ܒܪܬܘܡܐ، ܕܟܬܘܝܬ ܥܡܝܢܐ ܡܣܘܝܟܪܐ ܒܣ ܐܘ ܥܕܢܐ ܟܠܘܟ ܒܩܒܪܣ. سيدنا، ܓܠܒܐ ܬܘܕܝ ܐܠܘܟ ܣܬܐ، ܓܟ ܝܥܩܘܒ ܟܬܬ ܐܘ ܘܟܝܠܐ ܕسيدنا ܐܘ ܦܛܪܝܪܟܐ ܘܡܕܒܪܢܘܬܐ ܐܘ ܥܕܢܐ ܡܘܫܡ ܡܣܘܪܝܐ. ܐܢܐ ܒܘܪܢ ܝܕܝ ܠܬܢܐ أبداً ܥܡ ܦܪܓܢܐ ܕܟܡܝ ܩܝܘ ܟܡܦܩܝܬܘ ܐܢ ܢܫܢ̈ܐ. ܐܢܐ ܒܘܪܢ ܝܕܝ سيدنا ܐܝ ܥܕܬܐ ܣܘܪܝܝܬܐ ܓܕܝܪܘܐ ܝܢܐ ܩܐ ܕܘܒܘ ܐܕܢܐ ܠܐ ܢܫܐ ܡܫܓܘܠܐ ܕܘܒܘ ܫܩܠܘܟ ܟܕ ܐܕܝܘܡܐ ܣܡܠܘܟ. ܓܠܒܐ، ܓܠܒܐ ܟܡܝܩܪܢܐ. ܘأساس، ܘܕܟܪܢ ܟܘܒܥܢܐ ܒܣ ܘأساس، ܝܥܢܝ، ܕܐܡܪܢܐ ܢܬܩܝܢܐ ܘܫܓܝܠܝܢܐ ܘܡܚܘܐ ܠܝ ܘܦܟܪܝܕܝ ܘܡܚܘܐ ܠܝ ܘܦܟܪܝܕܝ. ܐܢܐ ܩܕ ܐܘ إنسان ܗܕܘ ܒܫܬܓܠܝܐ ܕܡܪܠܗ مثلاً ܐܚܘܢܐ ܦܘܠܘܣ، ܟܠܙܡ ܕܘܥܪܢܐ ܠܗ، ܐܢܐ ܟܕ ܚܣܝܐ ܕܘܥܪܢܐ ܐܠܗ. ܚܘܙܝܢܐ ܐܘ ܡܕܐ ܕܫܓܝܠ. ܕܡܩܪܢܐ ܡܕܐ ܕܫܓܝܠ ܥܡ ܐܘܟܬܐ ܩܕܝܫܐ، ܐܘ ܡܕܐ ܕܡܪܠܝ ܠܗ. ܐܠܗܐ ܗܘܠܗ ܠܢ ܐܘ عقل، ܠܓܢ ܡܦܬܟܪܝܢܐ، ܡܛܝܢܐ ܐܠܗ بواسطة ܕܘ عقل. بواسطة ܕܘ عقل. ܐܝܢܐ ܩܠܝܘ، ܐܢܐ ܩܕ ܠܐ ܗܘܐ، ܝܥܢܝ، ܕܠܐ ܗܘܐ منفعة ܡܫܬܓܠܝܐ ܕܣܡܠܢ ܐܘ ܥܕܢܐ ܡܘ debate. ܩܝܡܝܢܐ ܩܪܫܝ ܕܚܕܘܕܐ ܟܠ ܚܕ ܟܠܝ ܒܕܘܟܣܝܬܐ، ܠܐ مستفاد ܠܗ. ܐܢܐ ܐܒܢܐ ܕܢܦܩܢܐ، ܠܓܢ ܐܘ ܥܡܐ ܟܠܗ ܕܫܡܥ، ܐܘ ܥܡܐ ܟܠܗ ܕܝܕܥ ܐܡ ܡܕܢ̈ܐ ܕܡܫܓܘܠܝܢܐ ܥܠܝܗ. ܡܘܚܐ ܓܛܘܪܝܢܐ ܠܗ ܠܘ ܥܡܐ، ܝܥܢܝ. ܒܣ ܚܒܪܐ ܟܪܝܐ ܠܚܘܕܐ ܕܐܡܪܢܐ، ܐܚܢܢ ܟܒܥܝܢܐ ܠܐ ܐܘ فكر ܕܝ إنسان ܕܥܝܫܝܢܐ ܠܗ، ܟܒܥܝܢܐ ܐܘ فكر ܕܘ ܪܘܚܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܥܝܫܝܢܐ ܠܗ، ܐܝܒܗ ܟܝܪܘܝܢܐ ܘܐܥܡܗ ܟܡܗܠܟܝܢܐ. ܬܘܕܝ ܓܠܒܐ ܡܝܩܪܐ ܦܘܠܘܣ، ܬܘܕܝ ܓܠܒܐ سيدنا، ܠܘ ܙܒܢܐ ܗܢܝ 3 ساعات ܘܡܐ ܩܡܝܬܐ ܚܪܣܬܐ ساعة، ܐܣܬܐ ܡܨܪ ܠܢ ܐܘ تكنيك، ܝܥܢܝ 4 ساعات ܙܒܛ ܠܢ. ܗܘܝ ܠܢ 3 ساعات. ܗܘܝ 3 ساعات، ܝܥܢܝ ܐܘ ܙܒܢܐ ܟܡܗܠܟ ܕܡܐ، ܚܕܡ ܠܢ، ܝܥܢܝ ܚܟܝܒܐ ܕܪܫ ܓܠܒܐ ܒܣ ܓܚܬܡܝܢܐ ܠܗ ܗܪܟܐ. ܬܘܕܝ ܓܠܒܐ ܠܘ ܙܒܢܐ ܕܦܪܫܟܘ، ܐܢܐ ܟܘܒܥܢܐ ܟܠܝܢܐ ܥܠ ܐܘ ܡܕܢܐ. ܒܘܪܢ ܝܕܝ، ܐܝ ܥܕܬܐ ܣܘܪܝܝܬܐ، ܓܝܪܘܐ، ܝܪܝܘܐ ܘܓܠܒܐ، ܚܣܬ ܫܦܝܪܐ ܗܘܐ ܣܝܕܢܐ ܕܡܣܬܩܒܠܟܘ، ܡܩܒܠܟܘ، ܬܘܐ ܐܝ ܬܚܪܙܬܬܐ ܐܘ ܕܒܛܢܐ ܘܦܬܝܚܘ، ܬܘܕܝ ܓܠܒܐ ܗܬܣܬܐ ܡܕܐ ܚܬܬܐ ܝܘ، ܝܥܢܝ ܬܒܪܐ ܕܬܚܘܡܐ ܝܘ، ܓܠܒܐ ܬܘܕܝ ܠܡܫܬܬܦܘܢܘܬܟܘ ܣܝܕܢܐ. ܐܚܢܐ ܚܐܕܝܪ̈ܐ ܝܢܐ، ܟܐܡܪܘܟ ܣܒܐ ܩܕܝܫܐ، ܟܐܡܪܘܟ ܠܐܙܡ ܬܘܝܬܘ ܚܐܕܝܪ̈ܐ، ܠܓܢ ܕܘܒܝܬܘ ܓܘܐܒ ܥܠ ܐܘ ܣܒܪܐ ܕܟܝܬܘ ܐܦܟܘ. ܬܘܕܝ ܓܠܒܐ ܣܝܕܢܐ. ܬܘܕܝ ܓܠܒܐ. ܦܪ̈ܓܘܢܐ ܡܝܩܪ̈ܐ، ܟܚܬܡܝܢܐ ܗܪܟܐ ܐܝ ܬܚܪܙܬܐ، ܟܡܢܐ ܐܘ ܕܒܛܢܐ ܟܒܥܐ ܡܕܐܘܡ ܓܠܒܐ، ܐܠܐ ܓܕ ܚܬܡܝܢܐ ܠܗ ܗܪܟܐ، ܙܬܪ ܡܘܚܐ ܟܡܢܐ ܟܦܝܫ ܘܫܝܐ ܠܗ ܐܠܟܘ، ܗܬܘ ܐܢܐ ܩܡ ܩܪܝܪܘ ܡܘܕܢ ܟܘ ܝܠܦܢܐ ܟܘܬ ܣܝܕܢܐ ܘܚܣ ܝܘܡܪ ܠܗ، ܒܬܪ ܡܘ ܕܒܛܢܐ. ܗܕܘ ܫܒܩܘܢܐ، ܗܕܘ ܥܠ ܐܘ ܕܦܐ ܕܟܘ، ܥܠ ܐܘ ܬܠܦܙܝܘܢ ܕܐܣܝܪܝܐ TV ܬܘܕܝ ܓܠܒܐ، ܘܡܪܟܝ ܣܬܝܟ ܕܡܝܢܐ ܕܐܠܗܐ ܨܘܒܐ، ܟܡܚܕܪܝܢܐ ܠܐܘ ܥܡܐ ܕܢ ܟܠܗ ܦܪܘܓܪܡܐ، ܬܚܪ̈ܣܝܬܐ ܥܠ ܐܝ ܗܝܡܢܘܬܐ ܕܝܝܬܘ ܣܪܝܬܘ، ܫܪܚܝܢܐ ܠܗ ܡܘ ܟܬܒܐ ܩܕܝܫܐ، ܡܦܬܘܚܝܢܐ. ܗܝܕܝ، ܗܝܕܝ. ܝܐ، ܟܒܥܢ ܕܡܝܢܐ ܠܡܦܪ̈ܓܘܢܐ، ܟܦܐ ܕܥܪܝ ܠܝ ܕܦܐ ܕܣܘܒܪܐ ܬܘܣܬܐ ܒܘ Facebook ܘܒܓܠ ܥܠ غير ܩܢܠܐ، ܝܥܢܝ ܚܛܘܛܐ ܕܡܦܪܓܝ ܬܡܘ، ܬܘܕܝ ܓܠܒܐ ܣܝܕܢܐ. ܦܪ̈ܓܘܢܐ ܡܝܩܪ̈ܐ، ܗܬܐ ܗܘܐ ܐܝ ܬܚܪܙܬܐ ܕܢ. ܬܘܕܝ ܓܠܒܐ ܕܡܦܪܓܟܘ ܘܫܒܩܘܢܐ ܓܠܒܐ ܣܬܐ، ܐܡܟܢ ܠܝܬܘ ܕܩܘܪܝܢܐ ܐܫܝܐ ܠܗ ܟܠܗ، ܕܩܘܕܪܝܢܐ ܕܡܦܢܝܢܐ ܥܠܝܗ، ܡܘܚܐ ܟܛܠܒܝܢܐ ܡܢܟܘ ܫܒܩܘܢܐ ܘܕܡܝܢܢܟܘ ܣܬܐ ܬܘܕܝ ܓܠܒܐ ܕܟܠܝܬܘ 3 ܣܥܬ ܐܥܡܝܢܐ، ܗܘܠ ܬܚܪܙܬܐ ܚܪܬܐ، ܕܥܪܝܢܢܟܘ ܒܙܒܘܬܐ ܚܪܬܐ، ܟܕܡܝܢܐ ܐܠܟܘ ܬܘܕܝ، ܟܕܡܝܢܐ ܠܚܒܪ̈ܢܐ ܕܢ AMB Sat ܒܐܡܪܝܟܐ ܬܘܕܝ، ܘܟܕܡܝܢܐ ܠܘ ܬܠܒܙܝܘܢ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܘ ܬܠܒܙܝܘܢܐ ܕܢ ܣܘܒܪܐ ܬܘܣܬܐ ܓܠܒܐ ܬܘܕܝ ܕܝ ܡܫܬܘܬܦܘܢܘܬܐ ܕܐܕܝܘܡܐ ܕܘ ܦܪܘܣܢܐ. ܗܘܠ ܬܚܪܙܬܐ ܚܪܬܐ، ܦܝܫܝܬܘ ܒܫܠܡܐ ܘܠܠܝܐ ܛܘܒܐ.